Ich bin Pastor Jakob Zehren, seit über einem Jahr neuer Priester der syrisch-orthodoxen Kirche Sankt Georg in Aalen. In meinem Leben habe ich zwei Wünsche gehabt. Erstens, dass ich einen guten Nachfolger habe von dieser Gemeinde, einen Pastor zu weihen. Und zweitens, dass wir seit 20 Jahren haben wir gewartet, dass wir eine Kirche bauen. Und das ist auch zur Erfüllung gegangen. Ich bin Sharo Hanna, bin Lehrer. Für mich sind unser syrisch-orthodoxer Glaube und die aramäische Sprache sehr wichtig. Ich bin sehr stolz darauf, unseren Kindern diese zwei Sachen beizubringen, und freue mich auf unsere neue Kirche und Gemeindezentrum. Wir bauen in Beckumer Straße eine Kirche und einen Treffpunkt für die Zukunft von unseren Jugendlichen. Mein größter Traum ist, eine eigene Kirche für unsere Gemeinde zu bauen. Wenn Sie uns auf diesem Weg begleiten wollen, würden wir uns über eure Unterstützung, zum Beispiel in Form einer Spende, sehr freuen. ܒܪܡܫܐ، ܫܠܡܐ ܥܠܝܟܘܢ، ܦܪ̈ܓܢܐ ܕܣܘܪܝܝܘܬܐ، ܕܥܡܐ ܣܘܪܝܝܐ ܪܚܝܡܐ ܠܘܠܠܝܢܐ، ܗܪܟܐ ܡܘܫܬܘܕܐ ܕܣܘܪܝܝܘܬܐ ܕܐܠܡܢܝܐ ܒܡܕܝܢܬܐ ܕܓܘܬܪܣܠܘ. ܡܙܒܢܐ ܝܪܝܟܐ ܘܦܨܝܚܢܐ ܢܩܠܚܪܬܐ ܕܗܘܝ ܕܟܡܝ ܢܨܝܒ ܕܩܕܪܢܐ ܢܩܠܚܪܬܐ ܕܩܘܕܪܢܐ ܣܡܢܐ ܬܚܪܙܬܐ ܘܦܨܝܚܢܐ ܓܠܒܐ ܕܐܕܝܘܡ. ܘܒܬܪ ܡܙܒܢܐ ܝܪܝܟܐ ܕܣܡܝ ܠܥܡܝ ܓܡܥܐ ܥܡܝܬܐ ܕܡܪܝ ܓܝܘܪܓܝܣ ܕܗܠܢ ܕܗܘܝ ܢܨܝܒ ܐܕܝܘܡ ܢܩܠܚܪܬܐ ܗܘܝ ܠܢ ܓܕܐ ܕܥܡ ܚܕ̈ܕܐ ܕܣܝܡܝܢܐ ܬܚܪܙܬܐ، ܗܪܟܐ ܥܡ ܚܕ̈ܕܐ ܦܬܐ ܓܠܒܐ ܦܨܝܚܢܐ ܒܩܡܝܬܐ. ܗܠܒܬ ܟܕ ܡܕܘܢܐ ܢܩܒܐ ܕܟܘܢ ܕܠܬܢܐ ܒܚܣܒܐ ܟܕ ܟܐܡܪ ܒܘ ܦܝܠܢ، ܟܕ ܟܐܡܪ ܐܘ ܐܢܣܢ ܟܬܠܗ ܦܝܠܢ ܪܘܚܐ ܝܠܗ ܐܠܗܐ ܟܬܠܗ ܡܕܚܪܢܐ، ܡܘܚܐ ܡܩܡ ܟܠ ܡܕܐ ܟܘ ܓܘܒܠܝ، ܟܕ ܟܡܩܘܢ ܕܝܢܐ ܫܘܬܐ، ܛܠܒܢܐ ܒܩܡܝܬܐ ܡܩܡ ܟܠ ܡܕܐ. ܕܡܢܐ ܠܥܕܬܐ ܕܡܪܝ ܓܝܘܪܓܝܣ ܓܘܢܐܝܬ ܘܠܥܕܬܐ ܣܘܪܝܝܬܐ، ܘܠܘ ܥܡܝܕܢ ܕܗܠܢ، ܘܠܐܝܩܪܬܝܕܐ ܕܐܒܘܢܐ ܐܚܘܪܝܐ ܝܘܣܦ ܗܪܡܢ، ܕܡܩܡ ܠܘ ܙܒܢܐ ܝܪܝܟܐ، ܙܒܢܐ ܟܪܝܐ ܕܢܩܝܠ ܡܚܝܢܝ، ܘܕܟܘ ܚܙܘܬܐ ܗܪ ܟܣܠܗ ܒܩܡܘܬܢ ܐܝܣܪܬܝܕܐ ܕܟܬܝܘ ܐܥܡܝܢܐ ܗܪܟܐ ܒܪܘܚܐ، ܐܝܣܪܬܐ ܟܘ ܚܙܘܬܐ ܒܘ ܦܓܪܐ ܪܚܘܩܐ ܝܠܗ ܒܪܘܚܐ ܐܥܡܢ ܝܘ. ܒܬܝܩܢܐ ܒܘܠܠܝܢܐ ܣܢܓ ܡܦܨܘܚܐ ܪܘܚܝܕܐ ܓܠܒܐ ܢܩܐ ܕܚܘܙܐ ܥܕܬܐ، جماعة، ܕܗܝܐ ܗܘܝ ܫܬܣܘܢܐ، ܠܐ ܒܣ ܒܥܕܬܐ ܕܡܪܝ ܓܝܘܪܓܝܣ ܕܗܠܢ، ܒܥܕܬܐ ܣܘܪܝܝܬܐ ܟܠܗ ܒܐܠܡܢܝܐ ܗܘܝ ܠܗ ܬܥܒܐ. ܓܠܒܐ ܡܦܨܚ ܗܘܐ ܕܚܘܙܐ ܗܘܐ، ܘܝܘܡܐ ܕܦܬܘܚܐ ܕܩܕܘܫܐ ܕܥܕܬܐ، ܠܘ ܟܬܠܢ ܣܒܪܐ ܒܪܘܚܐ ܐܥܡܢ ܝܘ، ܚܘܙܐ ܘܠܠܝܢܐ ܣܬܐ، ܘܚܘܙܐ ܣܬܐ ܕܐܠܗܐ ܨܘܒܐ، ܘܝܘܡܐ ܕܥܕܬܐ ܣܬܐ ܡܩܕܫܐ، ܥܕܬܐ ܕܡܪܝ ܓܝܘܪܓܝܣ ܒܡܕܝܢܬܐ ܕܗܠܢ. ܦܪܩܘܢ ܦܪ̈ܓܢܐ ܡܩܪܒܝ ܓܓܠܝܕܝ، ܐܝ ܬܚܪܙܬܝܕܢ ܐܕܝܘܡ ܥܠܡܢܝܘ، ܐܝ ܬܚܪܙܬܝܕܢ ܟܬܘܝܐ ܥܠ ܥܕܬܐ ܕܡܪܝ ܓܝܘܪܓܝܣ ܕܗܠܢ، ܟܬܘܝܐ ܗܬܘ ܡܥܝܬܐ ܗܬܘ ܥܬܝܩܐ ܕܐܠܡܢܝܐ، ܘܐܝ ܕܚܬܐ ܝܘ ܡܙܒܢܐ ܗܫ ܕܡܢܘܚ ܬܠܝܬܝ ܛܘܒܐ ܡܪܝ ܝܘܠܝܘܣ ܝܫܘܥ ܟܝܟܟ، ܐܘܢܐ ܟܘ ܐܬܐ ܠܒܘܠܝ ܓܠܒܐ ܡܘܨܦܐ ܝܠܗ ܫܒܘ ܙܒܢܐ ܕܟܬܘܐ ܠܗ ܒܙܒܢܐ ܡܕܪܫܬܐ ܩܘܝܬܐ، ܥܕܬܐ ܒܫܘܪܐ ܗܘܠ ܐܕܝܘܡ، ܟܘ ܡܠܚ ܐܘ ܡܕܢܐ ܘܗܘܠ ܐܕܝܘܡ ܣܐ ܚܦܨܝ ܚܘܝܐ ܒܝܢܐ ܩܕ ܠܘ ܝܘܐ ܥܕܬܐ ܕܟܝܬܘ ܚܝܐ ܐܝܒܐ، ܥܕܬܐ ܕܟܝܬܘ ܪܘܚܐ ܐܝܒܐ ܐܕܝܘܡ ܠܓ ܝܬܒܝ ܘܝܢܐ ܗܪܟܐ ܘܠܓ ܡܓܓܘܠܝ ܘܝܢܐ ܣܬܐ ܥܠ ܥܕܬܐ، ܥܠ جماعة ܕܟܘ ܒܢܝܘ ܡܕܐ ܚܕܬܐ. ܟܘ ܚܘܙܢܐ ܒܕ ܟܘ ܐܬܐ ܥܕܬܐ ܗܬܘ ܟܘ ܚܘܠܢ، ܗܪܟܐ ܒܗܠܢ ܟܘܝܐ ܡܕܐ ܠܐ ܬܝܘܠ ܓܘܪܢ ܕܘ ܙܒܢܐ ܡܚܘܐ. ܡܥܢܝܬܐ ܟܝܬܘ ܗܪܟܐ ܡܕܐ ܗܫ ܚܕܬܐ، ܗܫ ܪܘܚܐ، ܗܫ ܝܪܘܩܘܬܐ ܡܕܐ ܚܕܬܐ ܟܘ ܡܘܪܩ ܘܟܘ ܒܗ ܣܒܪܐ ܠܚܕ ܟܘ ܡܦܨܚ ܒܫܘܪܐ ܝܢܐ ܩܕ ܟܘ ܚܘܙܐ. ܘܒܬܚܪܙܬܐ ܐܕܝܘܡ ܟܡܚܘܝܢܢ ܠܟܘ، ܟܦܪܣܝܢܢ ܠܟܘ ܒܨܘܪ̈ܬܐ، ܒܒܝܕܝܘ ܕܒܘ ܡܡܠܘ. ܟܚܘܙܘܬܘ، ܚܙܘ ܟܕ ܟܐܡܪ ܗܬܘ ܒܥܝܢܘܬܝܟܘ، ܫܡܥܘ ܒܐܕܢܘܬܝܟܘ، ܒܬܪ ܗܘ ܗܬܘ ܦܣܩܘܢܐ ܕܪܚܡܘܬܘ ܡܥܘܢܘܬܘ ܐܝ ܥܕܬܐ، ܪܚܡܘܬܘ ܡܥܘܢܘܬܘ ܐܘ ܒܢܝܘܢܢܐ، ܬܘܠܟܘ ܗܬܘ ܣܬܘܬܘ ܫܘܬܘܦܐ ܐܝܒܐ ܒܘ ܙܒܢܢܐ. ܟܐ ܒܗ ܚܕ ܕܐܡܪ ܐܘ ܥܡܝܕܢ ܣܒܝܥܐ ܬܘܕܝ ܠܡܪܝܐ، ܢܫܐ ܣܢܝܩܘܝܐ ܠܝܬܘ، ܘܟܘܡܢܐ ܚܘܙܝ ܛܘܒܐ ܠܘ ܫܟܣܐ ܕܩܘܕܪ ܡܚܛ ܠܗ ܒܓܘܪܟܐ ܟܐܦܐ ܒܢܝܘܢܐ ܗܘܟܐ، ܝܘܡܐ ܕܙܠ ܬܡܐ، ܕܐܡܪ ܐܝ ܐܘܢܐ ܣܬܐ ܗܘܝܢܐ ܫܘܪܝܟܐ ܓܘ ܡܕܢܐ، ܐܘܢܐ ܣܬܐ ܗܝ ܟܐܦܬܐ ܐܠܝ ܡܚܬܘܠܝ، ܒܘܢܐ ܩܘܨܘܠܝ ܡܨܪܦܝܕܐ، ܗܘܠܝ ܗܡܐ ܬܪܘܬܐ ܕܟܡܢܬܐ ܠܟ ܦܘܪܩ، ܥܠ ܡܗܝܡ ܚܕ ܟܘܐ ܫܘܪܝܟܐ ܒܡܕܐ ܒܢܝܘܢܐ ܗܪܟܐ، ܘܕܟܘ ܦܘܫ ܒܡܘ ܘܕܒܕ ܕܘܪܐ، ܒܢܫܢܐ ܕܘܪܐ ܟܘ ܦܘܫ ܕܝ ܕܘܟܪܢܐ. ܠܘܢܘ ܫܘܬ ܟܬܝܘ ܒܚܝܐ ܘܠܢܐ ܥܝܡܝܕܐ ܣܬܐ ܒܝܘܡܐ ܒܫܘܒܗܪܐ ܕܐܡܪ ܠܢܐ ܥܝܡܝܕܐ ܐܘܢܘ ܣܬܐ ܫܘܪܝܟܘ ܘܝܢܘ. ܘܥܡܝܕܢ ܦܬܐ ܝܕܝܥܘ ܘܥܡܐ ܣܘܪܝܝܐ ܝܕܝܥܘ ܒܡܝܕܢܘ. ܘܟܚܘܙܘܬܘ ܟܕ ܡܠܝ ܒܝ ܚܪܝܬܘ ܕܝ ܬܚܪܣܬܐ ܒܘ ܪܕܝܘ، ܕܝ ܬܚܪܣܬܬܐ ܕܝܕܢ ܟܚܘܙܘܬܘ ܕܝ ܓܡܥܬܐ ܡܩܐ ܚܦܝܛܐ ܝܢܐ، ܕܟܝܬܘ ܪܘܚܘ حقيقة ܢܝܒܐ ܚܕ ܟܘܡܦܨܚ ܠܗ، ܘܟܡܬܝܩܢܘ ܗܬܘ ܣܬܐ ܒܝܕܘ ܫܦܝܚܬܘ ܓܡܥܘܢܘܬܘ ܐܝ ܥܕܬܬܐ ܘܓܪܚܡܘܬܘ ܣܬܐ ܟܡܬܝܩܢܝܢܐ ܩܕ ܚܘܙܘܬܘ ܕܡܥܕܪܘܬܘ ܐܝ ܬܪܡܝܬܬܐ ܐܘ ܒܢܝܢܘ ܕܝ ܥܕܬܬܐ. ܐܕܝܦܝܕ ܕܐܕܝܘܡ ܐܬܢ ܗܠܒܬ ܡܘ ܡܘܬ ܒܘ ܕܝ ܥܕܬܘ ܕܡܪܝ ܓܝܘܪܓܝܣ ܒܩܡܝܬܘ ܡܬܟܠܢ ܐܒܘܢ ܚܘܪܘܝܐ ܕܟܬܝܘ ܒܝ ܪܘܚܐ ܥܡܝܢܐ، ܗܝܐ ܒܩܡܝܬܘ ܒܬ ܪܥܡܐ ܟܬܝܘ ܒܕܘܟܬܐ، ܗܫܝܐ ܒܚܝܐ ܗܢܘ ܡܝܕܐ ܓܠܒܐ ܫܦܝܪܘ ܗܘܝ، ܗܝܐ ܒܚܝܐ ܕܡܩܡ ܠܗ ܟܘܗܢܘ ܒܕܘܟܬܐ، ܟܘܗܢܘ ܒܫܘܪܘ ܓܠܒܐ ܚܦܝܛܘ ܟܘܚܘܙܝܢܐ ܡܩܐ ܐܝ ܡܟܝܟܘܬܝܕܐ، ܘܚܙܢܐ ܡܩܐ ܐܫܡܘ ܢܕܝܦܘ ܟܘܡܫܡܥ ܠܦܠܪܘܠ ܡܢ ܣܗܕܘܬܘ ܫܦܝܪܬܘ ܟܬܠܗ ܠܦܠܪܘܠ ܗܢܘ ܟܘܡܦܨܚ ܠܗ ܐܝܢܐ ܩܕ ܚܙܢܐ ܟܘܗܢܐ ܕܟܘܩܝܡܝ ܒܘ ܙܒܢܢܘ ܚܕܬܐ، ܠܐ ܬܝܘ ܡܝܕܐ ܐܘܟܐ ܟܕ ܟܘܡܪ ܘܠܡܢ ܟܘܡܪ selbstverständlich، ܝܥܢܝ ܒܘ ܙܒܢܢܘ ܠܐ ܟܘܩܘܝܡ ܟܠ ܟܘܗܢܘ ܣܬܐ ܒܫܘܪܐ ܕܟܘܩܘܝܡ ܟܘܡܬܢܚ ܐܘ ܟܘܡܟܡܠܝ ܣܢܝܩܘܬܘ ܕܟܘܠܘܙܡ، ܗܪܟܐ ܟܘܫܡܥܝܢܐ ܛܝܒܝܕܐ. ܒܪܟ ܡܪܝ ܐܒܘܢܐ ܝܥܩܘܒ ܡܗܠܢ ܘܟܘܗܢܐ ܕܝ ܥܕܬܘ ܕܡܪܝ ܓܝܘܪܓܝܣ ܒܩܡܝܬܘ ܝܠܗ ܟܘܡܢ ܒܫܝܢܐ ܒܫܠܘܡܘ ܕܝ ܬܚܪܣܬܬܐ ܘܦܨܝܚܘܝܢܘ ܕܚܕܝܪܐ ܛܥܡܢ. ܬܘܕܝ. ܘܕܒܪܘܢܘ ܕܘ ܡܘܬܒܐ ܘܪܝܫ ܡܘܬܒܐ ܕܟܬܝܘ ܝܕܝܥܘ ܐܠܟܘ ܡܐ ܐܫܢܐ ܓܠܒܐ، ܢܩܘܐ ܕܟܡܝܢܐ ܐܫܩ ܣܢܝ ܕܘ ܫܟܠܢ ܡܗܘ ܠܝܡܐ ܡܐ ܠܐ ܟܒܛܠܝ ܐܘ ܩܝܠܘ ܟܘܡܒܛܠܝ، ܢܩܘܐ ܕܣܬܐ ܟܘܚܘܙܝܢܐ، ܐܘ ܕܚܪܢܘ ܒܗܠܢ ܓܕܘܡܢܐ ܕܠܐ ܝܘܐ ܗܢ ܚܘܬܐ ܥܕܬܬܐ ܠܐ ܟܘܝܘ، ܐܡܐ ܐܘܟܐ ܣܬܐ ܢܩܘܐ ܕܟܘܠܙܡܝ، ܦܨܝܚܘܝܢܐ ܣܬܐ ܕܟܝܬܘ ܗܢ ܚܘܬܝܟܘ ܗܫ، ܟܝܬܘ ܗܢ ܚܘܬܝܟܘ ܒܫܘܪܐ ܟܘܦܝܫܝ ܟܘܡܚܪܝ ܒܣ ܗܬ ܟܘܚܙܢܐ ܟܘܡܥܡܪܐ ܕܗܢܘ ܡܝܕܐ ܛܒܘܝܘ ܚܘܙܝ ܗܘܟܐ ܐܬܪܐ، ܓܝܠܐ ܕܡܝܢܐ ܕܦܝܫܝ ܥܡ ܚܕܘܕܐ ܕܡܟܡܠܝ ܚܕܘܕܐ ܗܢܘ ܡܝܕܐ ܓܠܒܐ ܫܦܝܪܘ ܒܟܠ ܕܘܟܬܘ ܠܐ ܟܡܠܟ ܣܬܟܘ ܟܘܡܠܟ ܦܨܝܚܘܝܢܐ ܦܬܐ ܒܫܝܢܐ ܒܫܠܘܡܘ ܝܒܘܟ. ܬܘܕܝ ܓܠܒܐ ܒܡܠܦܘܢܐ. ܕܘܡܝܢܐ ܬܡܘ ܘܚܘܢܝܕܢ ܐܝܕܝܢ ܐܩܓܘܢ، ܗܝܐ ܣܬܐ ܟܬܝܘ ܐܘ ܟܘܬܘܒܘ ܕܘ ܡܘܬܒܘ ܕܝ ܥܕܬܘ ܕܡܪܝ ܓܝܘܪܓܝܣ، ܒܝ ܬܚܪܣܬܐ ܚܪܬܘ ܣܬܐ ܥܡܝܢܐ ܒܫܝܢܐ ܒܫܠܘܡܘ ܒܘܟܬ ܣܬܐ ܟܕ ܟܡܝܐ ܡܕܝܘ ܒܫܝܢܐ. ܘܚܘܢܝܕܢ ܐܘ ܡܘܪܬ ܣܪܝ. ܣܪܝ، ܫܥܘܬܐ ܝܥܢܝ. نعم. ܡܘܪܬ ܣܪܝ، ܡܗܠܢ ܗܝܐ ܣܬܐ ܕܟܬܝܘ ܒܝܘ ܡܐ ܬܘܟܐ ܕܝ ܥܡܪܐ، ܐܙ ܙܘܙ̈ܐ ܟܬܘܬܘ ܦܪܣܪܡܐ ܟܠ ܡܝܕܢܐ، ܠܙܡ ܗܘܐ ܠܗ ܡܘܪܘ، ܠܐܓܢ ܒܫܘܪܐ ܡܨܪܦ ܕܐܕܝܘܡ ܟܬܘܬܘ ܗܬܘ ܣܬܐ ܗܬܘ ܐܢܫܐ ܕܟܙܘܟܘ ܠܝ ܕܘܟܢܐ ܟܘܙܒܢܘܬܘ ܟܬܘܬܘ ܝܘܡܐ ܐܙܝܐ ܡܢܘ، ܡܐ ܒܢܫ ܢܩܐ ܟܙܝܠ ܕܘܟܢܐ ܡܢܘ ܟܙܝܢ ܒܥܕܢ ܟܡܐ ܒܠܘܛܐ. ܟܡܢܐ ܫܒܠܘܛܐ ܓܦܢܘ ܝܢܐ ܩܕ ܚܙܠܝ، 8 ܝܘܪܘ ܡܝܕܐ ܐܬܝܢܐ ܡܠܝ ܠܝ ܟܒܢܝ، ܡܘ ܐܪܙܢ ܙܒܝܢܝ ܠܘܟ. ܦܘܟ. ܡܓܡܚ ܠܗ ܟܙܘܟ ܩܦܐ ܡܘ ܐܪܙܢ ܙܒܝܢܝ ܠܘܟ، ܢܘܪܡܠ ܒܥܣܪܘܢܐ، ܡܢܘ ܕܕܢܘܟ ܒܕܘܝܢ ܗܫܐ. ܐܢܐ ܩܐ ܐܘ ܡܝܕܐ ܟܬܘܬܘ ܡܩܐ ܥܠܝ ܘܗܘܝ ܒܛܝܡܐ ܐܢܐ ܩܐ ܝܙܬ ܕܝ ܥܡܪܐ، ܘܗܪܟܐ ܒܫܘܪܘ ܓܠܒܐ ܟܝܬܘ ܣܢܝܩܘܬܘ ܠܐ ܙܘܙ̈ܐ، ܡܘܟܐ ܣܬܐ ܬܚܪܣܬܬܐ ܣܝܡܘ، ܘܩܨܐ ܓܣܬܐ ܕܝ ܥܕܬܘ ܗܪܟܐ ܟܡܘܕܥܠܢ ܒܬܪ ܐܝ ܕܪܒܘܝܐ ܘܡܨܪܦ ܡܩܐ ܟܠ ܐܙܠܗ ܘܓܙܠܗ ܘܐܝ ܕܪܒܘܝܐ ܚܘܙܝܢܐ. ܟܫܡܥܝܢܐ ܥܡ ܚܕܘܕܐ ܘܢܛܪܝܢܐ ܡܢܟܘ ܕܣܢܕܘܬܘ ܟܕ ܡܠܝ، ܢܘܫܐ ܒܡܘܪܐ ܩܝܠ ܟܘܐ ܦܩܝܪܘ، ܝܙܬ ܒܙܒܢܢܝ ܕܘ ܥܐܕܘ ܚܝܪ ܪܒܘ ܛܒܘ ܕܡܥܘܢܘܬܘ ܘܕܡܥܘܢܝܢܐ ܚܕܘܕܐ ܒܝܘܡܐ ܗܘܟܐ، ܟܘܡܢܘ ܢܘܫܐ ܡܢܢ ܣܢܝܩܘܝܐ ܠܝܬܘ، ܢܘܫܐ ܡܢܢ ܟܦܝܢܐ ܠܝܬܘ، ܘܛܒܘ ܟܬܘܐ ܕܝܘܡܢ ܡܚܘܬܘ ܪܘܚܝܟܘ ܢܩܐ ܚܪܝܬܘ. ܗܘܟܐ ܟܘܡܢܘ ܬܪܘ ܚܒܪܢܐ ܒܬܪ ܟܝܬܘ ܚܕ ܒܝܕܝܘ ܕܡܚܘܠܢ ܒܬܪ، ܐܝܢܐ ܩܐ ܡܚܕܟܘ ܟܝܦܐ ܒܣ ܗܘܟܐ ܬܪܝ ܚܒܪ̈ܐ ܡܝܕܢܐ ܐܒܘܢܐ ܒܩܡܝܬܘ ܒܘܕܝܢܐ ܗܘܟܐ 5 ܕܩܝܩ̈ܐ ܚܨܪ ܩܛܝܢܘ ܬܡܝܕܐ ܒܬܪ ܚܘܙܝܢܐ ܐܝ ܕܪܒܘ ܡܚܕܟܘ ܒܒܝܕܝܘ ܕܟܘܡܢܘ ܟܡܝ ܝܣܪܬܘ ܟܘܡܚܟܝ ܘܙܬ ܡܐܠܦܘ ܚܒܪ̈ܐ، ܚܘܙܝܢܐ ܡܢ ܣܡܟܘ ܡܛܪܠ. ܘܐܒܘܢܐ ܡܟܒܥܘܬܘ ܕܡܘܬܘ ܐܝ ܕܪܒܘ ܟܘܡܠܟ ܥܡܝܟܘ ܡܢܝ ܡܬܚܘ ܕܫܬܘ ܕܟܘܫܘܓܠܘܬܘ ܒܝ ܥܕܬܬܐ ܦܩܘܕ. ܩܡܝܬܘ ܒܪܝܟ ܪܡܫܘ ܡܠܦܘܢܘ. ܒܪܝܟ ܪܡܫܘ ܟܡܝܢܐ ܠܐ ܚܙܘܝܕܢ ܣܘܪܝܘ ܙܝܬ ܟܠܝ ܓܘܢܘ ܝܬ ܗܢ ܟܬܢܝ ܗܪܟܐ ܒܣܬܘܕܝܘ. ܐܚܢܐ ܡܘܕܝܢܐ ܠܐܠܗܘ ܡܐ ܡܩܡ ܗܢܝ ܕܗܘܝ ܙܬ ܡܐ ܫܬܘ ܕܒܕܝܘܠܢ ܒܝ ܥܡܪܐ ܕܝ ܥܕܬܬܐ ܕܡܪܝ ܓܝܘܪܓܝܣ. ܕܩܝܬ ܘܝܠܢ ܕܘܡܢܘ ܐܝ ܡܦܣܘܢܘܬܘ ܐܝ Genehmigung ܕܠܫܢ ܕܡܚܬܝܢܐ ܐܘ ܫܬܐܣܬܘ ܕܝ ܥܕܬܬܐ، ܡܘܕܝܢܐ ܠܐܠܗܘ ܗܠ ܥܕܘ ܟܠ ܡܝܕܐ ܓܠܒܐ ܛܒܘ ܟܘܡܗܠܟ ܒܣ ܥܡ ܚܒܘܠ ܒܬܪ ܡܝܕܐ ܒܕܝܠܢ ܒܝ ܥܡܪܐ، ܒܕܝܘܝܠܗ ܐܘ Krise ܘܠܘܝ ܐܘ ܡܝܕܘ ܕܚܡ ܕܦܟܪ ܠܗ، ܒܣ ܡܘܕܝܢܐ ܠܐܠܗܘ ܗܠ ܥܕܘ ܟܠ ܡܝܕܐ ܛܒܘ ܟܘܡܗܠܟ، ܐܝ جماعة ܟܠܗ ܝܥܢܝ ܒܡܘܡܘ ܥܡ ܚܕܘܕܐ ܘܒܦܨܝܚܘܬܘ. ܝܥܢܝ ܐܝܢܐ ܩܕ ܚܕ ܚܘܙܐ ܥܡܪܐ، ܐܝܢܐ ܩܕ ܚܕ ܟܘܒܘܕܐ ܒܙܒܢܢܝ ܚܪܘܝܐ ܒܥܡܪܐ، ܚܕ ܟܝܒܐ ܕܐܘܡܪ ܐ جماعة ܕܟܘܡܦܠܘܓܝ. ܐܘ ܟܝܬܘ ܟܡܘ ܡܥܘܢܘܢܐ ܝܢܐ ܐܚܪ̈ܢܐ ܟܠ ܢܩܠܐ ܟܘܚܝܪܝ ܡܐ ܠܪܘܠ. ܒܣ ܐܝܢܐ ܩܕ ܐܘܢܘ ܕܚܢܘ ܒܫܘܪܘ، ܝܥܢܝ ܐܘܢܘ ܡܐ ܟܠܗ ܠܐ ܒܝ ܟܘܡܢܘ، ܐܝܢܐ ܩܕ ܟܘܚܢܘ ܒܝ جماعة ܕܡܪܝ ܓܝܘܪܓܝܣ ܕܐܗܠܢ، ܐܝܢܐ ܩܕ ܚܕ ܩܘܪܐ ܝܘܡܐ ܕܫܒܬܘ، ܕܘ ܐܘܡܪ ܒܩܘܠܘ ܪܡܚܠ ܟܘܠܘܙܡܠܢ ܥܒܘܕܐ ܕܐܘܬܢ ܥܘܕܝ ܗܪܟܐ، ܕܗܘܢ ܡܐ 60 ܗܠ 80 شخص ܕܥܠܝܡ̈ܐ، ܣܘܒܐ، ܘܬܝܩܢܢ ܡܢܗ ܐܘܬܢ ܗܘܐ، ܐܡܝ ܗܘܐ ܐܒܘܢܐ ܐܚܢܐ ܠܐ ܒܢܣܡܢܐ ܦܠܢ ܡܕܐ، ܒܣ ܟܒܥܝܢܐ ܡܐ ܒܘ ܢܘܩܘܨܐ ܕܘ ܒܝܬ ܡܟܢܫܬܐ ܒܝܕܢ ܟܡܢܬܦܝܢܐ. ܝܥܢܝ ܗܬܐ ܒܘ ܡܕܢܐ ܐܘܢܘ غلبة ܦܨܝܚܐ ܝܘܢܘ، ܒجماعة ܕܡܪܝ ܓܝܘܪܓܝܣ ܕܐܗܠܢ ܟܠܗ ܟܬܢܐ ܡܥܘܢܘܢܐ، ܘܕܟܠܗ ܐܘܥܕܘ ܕܟܬܝܘ ܚܕܘܝܘܬܐ ܒܝܢ جماعة ܘܡܘܕܝܢܐ ܠܐܠܗܐ، ܐܝ عمارة ܐܘܥܕܘ ܟܚܘܙܢܐ ܒܨܘܪܘܬܐ ܙܐ ܠܓܠܘ ܙܐ ܡܘܚܐ ܡܚܟܝܢܐ غلبة، ܕܐܝ عمارة ܟܘܡܬܝܘ ܐܝ ܥܕܬܐ ܩܛܝܪܘܠܢ، ܐܝ ܩܘܒܐ ܟܡܝܠܘ، ܐܘ ܨܠܝܒܐ ܕܐܝ ܩܘܒܐ ܡܬܚܬ، ܐܘ ܢܘܩܘܫܐ، ܫܒܬܐ ܡܝܩܡ ܐܬܝ ܗܘܐ ܠܐܒܘܢܐ ܡܥܠܝܘܣ ܠܒܝܢܘܬܢ، ܐܘ ܢܘܩܘܫܐ ܣܬܐ ܡܥܠܝܠܢ ܠܝ ܕܘܟܬܐ، ܟܝܒܢ ܕܡܝܢܐ ܝܥܢܝ ܡܠܪܘܐ ܠܐܝ ܥܕܬܐ ܐܘ ܓܘܒܐ ܘܕܟܘܡܠܐ كامل، ܡܠܘܐ ܠܐܘܥܕܘ ܟܘܒܘܕܢ ܒܫܝܥܐ، ܘܒܘ ܓܪܝܢ، ܐܘ ܓܪܝܢ ܙܐ ܕܟܬܝܘ ܒܫܘܪܢ ܠܐ ܠܬܚܡܘ ܫܝܥܐ كامل، ܒܣ ܐܘܥܕܢܐ ܩܐ ܒܘ ܚܝܠܐ ܕܐܠܗܐ ܟܒܘܕܝܢܐ ܒܓܘܐ ܕܐܝ ܥܕܬܐ، ܒܕ ܡܬܚܬ ܕܘܡܢܘ Schweizband ܟܘܡܠܐ، ܒܬܪ ܐܘ ܩܢܦܝܪ، ܘܐܝ ܥܕܬܐ ܒܘ ܕܡܝܢܘ ܒܘ ܚܝܠܐ ܕܐܠܗܐ ܟܘܡܗܠܟܘ. ܐܘ صالون ܙܐ ܥܝܢܝ ܡܕܐ، ܘܟܬܠܢ ܐܘ ܒܝܬܐ ܗܘ ܙܐ ܩܛܪܠܢ ܒܣ ܗܘ ܗܫ ܠܘ كامل. ܐܠܐ ܒܘ ܚܝܠܐ ܕܐܠܗܐ ܟܘܡܬܝܩܢܘ ܗܢܘ ܟܠ ܡܕܐ ܐܟܬܘ ܕ2023 ܕܐܬܝܘ، ܟܘܡܢܘ ܒܘ ܚܝܠܐ ܕܐܠܗܐ، ܒܩܡܝܬܐ ܘܒܬܪ ܕܝ جماعة ܕܡܪܝ ܓܝܘܪܓܝܣ ܘܕܝܠܘܢܝܬܘ ܥܡܘ ܣܘܪܝܝܐ ܕܟܠܗ ܕܟܘܡܥܘܢ، ܟܡܛܝܢܐ ܠنتيجة ܚܪܝܬܐ، ܘܐܝ عمارة ܒܦܨܝܚܘܬܐ ܟܦܬܚܝܢܐ ܠܗ ܒܫܡܐ ܕܡܪܝ ܓܝܘܪܓܝܣ ܐܘܣܘܕܘ، ܘܟܡܝܬܐ ܣܠܡܐ ܠܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܕܐܠܡܢܝܐ. ܫܦܝܪܐ، ܒܘ ܚܝܠܐ ܕܐܠܗܐ. ܡܝܩܪܐ ܝܥܩܘܒ، ܟܝܬܘ تلفون ܟܘܕܘܝܩ، ܫܡܐ ܨܘܚܪܘܬܐ ܠܢܐ ܩܘܬ ܟܘܕܘܝܩ، ܟܡܢܘ ܚܘܪܘ ܗܘ ܚܝܒܐ. ܡܚܟܝܠܗ ܠܘ ܐܒܘܢܐ ܥܕܘܠܝ ܟܘܡܛܘܬܘ ܐܝ ܕܪܒܘ، ܡܡܢܘܢ ܗܬܘ ܒܘ ܡܕܐ ܕܟܘܚܘܙܝܢܐ ܒܫܘܪܐ ܒܨܘܪܘܬܐ ܢܩܬ ܚܝܪܝܢܐ ܘܥܡܘ غلبة ܟܘܡܥܘܢ ܟܘܒܥܢܐ ܠܟܐ ܚܘܪܢ ܡܚܬܘ تلفون، ܟܒܚܘ ܡܘܪܝܫܐ ܡܚܬܘ تلفون، ܟܡܢܘ ܡܕܐ ܡܩܒܠ ܠܝܬܘ ܚܕ ܪܘܚܡ ܕܡܥܘܢ ܟܝܒܐ direct ܡܥܘܢ ܒܬ ܕܠܘܢ ܟܠܗ ܥܡ ܚܕܘܕܐ ܒܢܩܐ، ܦܬܚܐ تلفون ܡܚܘܝܘܢܐ، ܘܟܡܢܘ ܟܬܘܝ ܩܘܢܛܘܣ ܕܠܘܢ ܫܫ ܟܘܡܚܬܘܬ ܠܗ ܗܝܣܬܐ، ܚܘܪܘ ܡܕܐ ܕܟܘܠܘܙ ܡܚܝܬܘ ܕܘ ܥܡ ܕܚܘܙܐ ܕܪܘܚܡ ܕܡܥܘܢ، ܟܕ ܟܘܡܪ ܟܝܒܐ. ܘܐܒܘܢܐ ܡܚܟܝܠܗ غلبة، ܡܡܢܘܢ ܝܘ ܡܘܫܐ ܩܕ ܟܘܡܠܟ، ܐܠܐ ܟܝܬܘ ܡܕܐ ܚܪܢܐ ܟܘܒܥܢܐ ܡܫܢܐ ܟܝܬܘ ܦܪܣܪ غلبة ܡܕܐ، ܟܝܬܘ ܥܕܬܘܬܐ ܕܝܘܡܐ ܥܡܝܪܝ ܟܘܚܘܙܝܢܐ، ܥܡܝܪܝ ܒܙܒܢܘ ܒܣ ܕܝܘܡܐ ܡܘܠܐ ܒܘ ܚܕ ܡܪܦܢ، ܗܘ ܚܪܘܐ، ܘܐܓܠܒ ܡܥܝܬܘܬܐ ܕܟܬܠܢ ܣܬܐ ܠܘܐ ܐܘ ܚܝܠܬܐ، ܠܘ ܝܘܠܦܢܘ، ܠܝ ܡܕܪܫܬܘ، ܡܥܡܪܐ ܥܕܬܘ ܘصالون ܘܣܟܡܒܝܠ ܘܣܟܡܒܝܠ ܘܕܪܓܝܕܐ ܒغلبة ܥܠܝ ܡܕܪܫܬܘ ܗܘܐ. ܗܬܘ ܟܘܡܬܝܩܢܘ ܠܐ ܬܝܘ، إن شاء الله ܠܐ ܬܝܘ ܗܘܚܐ، ܕܠܘܟ ܕܡܢܢ ܦܪܓܐ ܕܠܐ ܡܥܘܢܢ ܚܘ ܓܪܐ ܟܬܚܘ ܡܚܕܪ ܚܘ ܟܠ ܡܕܐ ܠܘ ܝܘܠܦܢܘ، ܠܝ ܡܪܕܘܬܘ، ܠܘ ܚܘܕܪܘ ܠܐ ܡܕܘܢ، ܐܢܝ ܣܫܡܘ ܥܡܘ ܕܘܕܥ ܡܢ ܟܘܣܝܡܘܬܘ. ܬܘܕܝ غلبة ܡܠܦܢܘ، ܡܝܩܡ ܟܠ ܡܕܐ ܫܠܘܡܐ ܘܐܝܩܪܐ ܠܘ ܥܡܝܕܢ ܕܟܡܦܪܓܝ ܥܠܝܢܐ ܒܒܘܬܐ، ܘܕܟܬܢܐ ܐܝ جماعة ܣܐ ܟܠܗ ܚܪܟܝ ܚܕܝܪܐ، ܬܘܕܝ ܠܟܠܗ، ܘܡܝܩܡ ܟܠ ܡܕܐ ܬܘܕܝ ܠܡܪܝܘ ܕܟܬܠܢ ܗܘܚܐ تلفزيون ܣܘܪܝܝܐ ܙܐ ܕܐܕܝܘܡܐ ܡܫܡܥܝܢܐ ܩܘܠܝܢܐ ܠܘ ܥܡܘ، ܩܕ ܟܬܝܘ ܒܠܟܐ ܒغلبة ܕܟܘܬܐ ܕܙܢܘ ܠܐ ܩܕܝܪܝܢܐ ܡܠܚܩܝܢܐ ܪܘܚܝܢܐ ܠܟܠ شخص. ܒܣ ܟܘܡܢܘ ܒܘ ܗܢܘ ܒܘ قناة ܕܡܝܢܐ ܕܘ تلفزيون ܐܕܝܘܡܐ ܒܕܐ ܐܕܠܐ ܠܝܘ ܡܠܚܩܝܢܐ ܪܘܚܝܢܐ ܠܟܠ ܒܝܬܘ ܘܟܠ شخص ܩܘܕܪ ܐܕܝܘܡܐ ܕܡܚܬ ܐܘ ܚܝܪܝܕܐ ܕܡܚܬ ܚܘܬ ܟܡܝ ܐܘ ܟܝܦܝܕܐ ܕܡܝܢܐ ܒܝ ܥܕܬܬܐ. ܡܫܝܠܘܟ ܕܡܝܢܐ ܐܘܪܢܝܘ ܡܠܦܢܘ. ܝܥܢܝ ܟܝܬܘ غلبة ܡܕܘܢܐ ܐܝܢܐ ܩܕ ܚܕ ܟܘܡܪ ܕܟܣܡܢܘ ܡܕܐ ܘܚܕ ܡܬ ܛܘܪܝܢܘ ܡܝܢܐ. ܒܘ ܫܘܛܘ ܚܕ ܡܪܚܘ ܝܥܢܝ ܡܐ ܠܒܛܝܠܘܬܘ شخص ܕܩܘܚܬܝܟܘ ܘܕܐ ܡܐ ܝܥܢܝ ܒܣܝܘ ܘܕܐ ܗܢܐ. ܡܬܝܩܢܐ ܐܚܢܐ ܟܡܝܢܐ ܒܣܝܘ ܣܐ ܒܣ ܡܫܟܪܝܢܐ ܐܝ جماعة ܟܡܝ ܠܘ ܦܝܫܘܬܘ ܘܐܚܢܐ ܣܐ ܡܕܠܢ ܐܘ ܫܘܓܠܢܘ ܘܛܥܢܢܘ ܥܠ ܪܘܚܝܢܐ. ܘܟܒܥܝܢܐ ܒܚܘܢܘܬܘ ܡܟܡܠܝܢܐ. ܘܕܟܬܢܐ جماعة ܗܘܚܐ ܕܟܬܝܘ ܝܥܢܝ حقيقة ܠܘ ܝܥܢܝ بواسطة ܒܩܡܝܬܘ ܕܡܝܢܐ ܐܒܘܢܐ ܐܘܚܘܪܝ ܐܨܠܘܬܝܕܐ ܕܘ ܢܥܡܝܢܐ. ܘܪܝܫܘ ܒܬܝܡܘ ܕܡܝܢܐ ܠܘ ܥܡܘ ܕܡܝܢܐ ܠܝ جماعة ܒܬܪ ܡܕ ܐܒܘܢܐ ܐܘܚܘܪܝ ܕܡܣܠܡ ܠܗ ܐܝ وظيفة ܐܒܘܢܐ ܩܫܘ ܝܥܩܘܒ ܕܐܕܝܘܡܐ ܗܝ ܕܟܬܝܘ ܒܪܝܫܝܢܐ، ܡܫܟܪܝܢܐ ܐܠܗܐ ܕܟܬܝܘ ܟܘܗܢܘ ܓܝܪܢܝ، ܟܘܗܢܘ ܚܘܬܝܢܐ، ܟܘܗܢܘ ܕܡܝܢܐ ܡܗܝܡܢܘ، ܡܟܝܟܘ ܘܫܓܘܠܘ، ܙܬܪ ܡܐ ܟܠܝܢܐ. ܫܪܟ ܚܘܙܙ ܡܢ ܚܪܘܫܐ ܒܝܕܗ ܘܝܥܓܒܘ ܟܘܫܘܓܠ. ܝܥܢܝ ܥܘܕ ܒܘܦܐ ܡܘܚܕ، ܠܘ ܟܘܒܥܢܘ ܕܒܝܢܘ ܘܨܦܝܕܐ ܒܬܪ ܐܝܕܝ ܕܡܝܠܘ ܟܘܒܐ ܠܘ ܒܘܨܦܐ ܕܡܬܝܩܢ ܡܠܘ ܙܬܪ ܡܐ ܟܠܝܢܐ ܟܛܘܥܒ، ܙܬܪ ܡܐ ܟܠܝܢܐ، ܝܥܢܝ ܐܕܝܘܡܐ ܚܘܪ ܗܡ ܫܓܘܠܘ ܕܡܝܢܐ ܒܝܦܪܡܐ، ܡܝܦܪܡܐ ܟܘܬܐ ܕܡܝܢܐ direct ܕܡܝܢܐ ܠܘ إنشاط، ܘܟܒܘܕܐ ܗܘܠ ܕܟܘܝ ܥܨܪܝܐ. ܝܥܢܝ ܐܘ ܡܝܕܢܘ ܠܝܒܢ ܛܘܥܝܢܐ ܐܘ ܬܥܒܘ ܕܐܒܘܢܐ ܐܘܩܫܘ، ܬܘܕܝ ܐܠܗ ܒܩܡܝܬܘ، ܕܟܬܝܘ ܗܘܚܐ ܟܘܗܢܘ ܓܝܪܢܝ، ܟܘܗܢܘ ܡܗܝܡܢܘ، ܘܟܘܗܢܘ ܠܓܘܪܢ ܕܝܕܢ ܕܟܬܝܘ ܚܡܝܢܢ. ܗܝܣܐ ܗܘܚܐ. ܕܡܪܟܘ ܐܘܗܢܘ ܕܡܝܢܐ ܕܡܥܡܪܘܬܘ ܒܬܪ ܕܠܘ ܡܕܪܫܬܘ ܘܕܠܘ ܬܡܝܕܐ. ܝܥܢܝ ܝܘܡܢܘ ܘܥܡܘܕܘ ܥܡ ܡܢ ܒܢܝܘܢܐ ܟܘ ܡܥܡܪܘܬܘ، ܡܢ ܘܡܢ؟ ܘܝܘܡܐ ܗܘܟܐ ܙܢܘ ܐܘܟܣܢܦܘܪܬ ܥܡ ܣܝܕܢܐ ܐܘ ܚܣܝܘ ܢܩܘܬܐ ܚܕ ܓܡܘܝܬ ܗܘܟܐ ܟܬܠܗ ܗܘܐ ܬܪܓܘܡܘ، ܗܘܟܐ ܒܗܢܝܐ ܕܝܕܗ ܕܡܚܟܐ ܠܗ ܥܠ ܐܘ ܐܒܪܘ ܡܒܝܥܘ. ܒܪܘܣܘܬܘ. ܐܚܢܐ ܐܝܢܐ ܩܕ ܒܕܐܠܢ ܒܝ ܦܪܘܓܬܐ ܡܠܦܘܢܘ. ܠܝܟܘ ܕܙܢܘ ܕܡܝܢܐ، ܠܝܟܘ ܕܡܘܛܝܢܐ، ܕܚܪܘܝܢܐ، ܗܢܐ ܒܝ ܚܪܝܬܘ ܡܓܒܘܪ ܕܘܬܝܢܐ ܠܝ ܕܘܟܬܬ̈ܐ. ܥܠܘܟܐ ܐܕܝܘܡܐ ܐܝ ܕܘܟܬܬ̈ܐ ܕܡܥܡܠܢ، ܠܘ ܥܝܬܘ، ܠܝ ܥܠܝܡܘܬܘ، ܠܝ معاونة ܕܐܐ ܐܒܢܘܬܐ ܕܠܐ ܡܒܝܥܝ. ܗܢܘ ܝܘ، ܘܠܝ ܡܕܪܫܬܘ. ܣܢܬܪܘܡ ܕܠܘܬ ܡܥܡܘ ܟܘܠܗ. ܣܢܬܪܘܡ ܡܣܘܝ ܗܘܠܗ ܢܥܝܡܐ. ܟܠ إمكان ܒܘ ܚܝܠܘ ܕܐܠܗܘ، ܟܬܠܢ ܐܕܝܘܡܐ ܚܘܬ ܟܡܝ ساحة غلبة ܪܒܬܘ، 13700 ܩܘܕܪܬ ܡܬܪ ܟܬܠܢ عرصة. ܝܥܢܝ ܟܠ إمكان ܕܘܒܝܢܐ ܕܡܝܢܐ ܡܪܒܐ ܗܘܠܗ ܢܥܝܡܐ. ܥܠܘܟܐ ܐܕܝܘܡܐ ܟܒܥܝܢܐ ܕܥܝܫܝܢܐ ܚܘܬ ܟܡܝ ܗܡ ܐܘ ܟܘܠܬܘܪ ܐܝܕܢ، ܗܡ ܐܝ ܕܘܟܬܐ ܐܝܕܢ ܕܟܬܝܘ ܕܡܝܢܐ ܐܬܝܢܐ ܡܝ ܬܘܪ ܥܒܕܝܢ، ܕܡܥܝܫܝܢܐ ܐܐ ܥܕܐ ܐܝܕܢ، ܐܝ ܬܘܕܝܬܐ ܐܝܕܢ، ܐܘ ܝܠܦܘܢܐ ܐܝܕܢ، ܐܝ عمارة، ܕܝ ܦܪܘܓܐ، ܒܘ ܫܟܠܢܘ ܐܚܢܐ ܒܕܐܠܢ ܘܒܘ ܚܝܠܘ ܕܐܠܗܘ ܡܕܘܡܝܢܐ، ܡܩܘܝܢܐ ܕܡܝܢܐ ܐܝ ܡܕܪܫܬܘ، ܐܝ ܥܠܝܡܘܬܘ، ܟܠܝܢܐ ܥܡ ܚܕܘܕܐ، ܐܝܕܘ ܒܐܝܕܘ. ܗܢܘ ܝܘ ܐܘ ܢܝܫܘ. ܫܦܝܪܘ، ܥܘܡܩܝܢܐ ܐܝܫ ܒܫܘܠܢ، ܐܝܬܠܢ ܬܠܦܘܢܐ ܠܐ ܡܟܠܝܢܐ، ܐܕܝܘܡܐ ܡܝܕܢܐ ܬܠܦܘܢܐ ܡܝܩܡ. ܟܬܠܢ ܝܘܚܢܢ ܐܘܪܟܘ ܡܚܘܐ ܐܘ ܪܝܫܘ ܕܘ ܚܘܕܪܘ ܕܝ ܩܪܝܬܘ ܕܡܝܕܢ ܝܘ ܟܘ ܡܬܝܩܢܘ. ܒܪܝܟ ܪܡܫܘ، ܒܫܝܢܘ ܒܫܠܡܘ ܠܝ ܬܚܪܙܬܐ ܐܝܕܢ ܕܡܪܝ ܓܝܘܪܓܝܣ ܕܗܠܐ. ܒܪܝܟ ܪܡܫܘ ܡܠܦܘܢܘ ܒܢܝܡܝܢ. ܒܫܝܢܘ ܒܫܠܡܘ. ܒܪܟ ܡܪܝ ܐܒܘܢܐ ܩܫܘ ܝܥܩܘܒ. ܒܫܝܢܘ. ܘܒܫܩܢ ܕܝ ܥܝܬܘ ܕܡܪܝ ܓܝܘܪܓܝܣ ܕܗܠܢ، ܡܝܩܪܘ ܝܥܩܘܒ، ܘܠܐ ܚܘܪܘܢܝܕܝ. ܘܢܘ ܒܫܡܝ، ܘܒܫܡܝ ܕܐ ܚܘܪܘܢܝܕܝ ܕܘ ܦܘܫܬܢܬ، ܕܘ ܚܘܝܘܕܘ ܕܝ ܩܪܝܬܘ ܡܒܪܟܬܐ ܕܡܝܕܢ، ܟܘܡ ܩܕܡܝܢܐ 1000 ܐܘܪܘ، 10 ܦܪ̈ܨܘܦܐ، ܟܘܡ ܩܕܡܝܢܐ 1000 ܐܘܪܘ، ܟܠ ܚܕ ܡܢܢ 100 ܐܘܪܘ، ܗܕܡܘܬܘ ܠܝ ܥܝܬܘ ܕܡܪܝ ܓܝܘܪܓܝܣ ܕܗܠܢ. ܬܘܕܝ ܓܠܒܐ ܥܡܘ ܝܘܚܢܢ، ܥܘܡܪ ܡܘܟܪܐ ܒܝܬܘ. ܒܪܟ ܡܪܝ ܬܘܕܝ. ܗܪܟܐ ܟܘܛܠܒܢܟܘ ܟܫܝܪܘܬܘ ܒܥܝܬܬܟܘ، ܛܠܒܝܢܐ ܡܐܠܗܘ، ܕܐܠܗܘ ܡܦܨܚܟܘ ܗܒܐ ܠܝ ܥܝܬܘ، ܠܝ ܓܡܥܝܬܘܟ، ܘܠܝ ܥܝܬܘ ܣܘܪܝܝܬܘ ܟܘܠܗ، ܘܠܟܘܠܢ، ܘܟܡܝܢܐ ܐܠܦܘ ܒܪܝܟܐ ܗܝܘ، ܘܟܕܝܢ ܓܠܒܐ ܟܘܬܐ. ܗܪܟܐ ܟܘܒܥܢܘ ܫܡܐ ܕܐ ܚܘܪܘܢܝܕܝ، ܝܥܢܝ ܕܘܟܢܐ ܫܡܘ ܒܠܟܐ ܕܩܐ ܗܘܝܐ. ܗܪܟܐ ܡܝܩܪܘ ܐܠܝܣ ܓܠܢ، ܝܥܢܝ ܒܘ ܦܘܫܬܢܕܢܝ، ܘܦܪܘܩ ܬܘܩ، ܘܚܘܬܡ ܪܚܢܐ ܬܘܩ، ܡܘܚܣܝ ܓܘܙ ܬܘܓܪܘܠ، ܡܠܟܐ ܘܪܝܫ، ܨܘܡܝ ܐܗܪܘܢ، ܕܘܝܕ ܐܘܪܐ، ܐܠܝܣ ܐܘܢܘܪ، ܐܝܕܝܢ ܐܘܪܐ، ܘܬܘܕܝ ܣܓܝ ܠܟܠܗ، ܘܗܪܟܐ ܟܘܒܥܢܘ ܕܘܡܢܘ ܡܫܥܠܝ ܠܝܣܬܐ ܡܠܦܘܢܘ ܒܢܝܡܝܢ ܠܘ ܩܫܘ ܬܡܘ ܙܐ ܟܝܒܗ ܒܠܟܐ ܡܚܘܬܠܗ، ܒܠܟܐ ܛܘ ܡܚܘܐ ܒܘ ܒܝܣܪܬܘ. ܗܪܟܐ ܟܘܒܥܢܘ ܬܝܚܐ ܒܝܠܗ ܗܕܡܝܕܢ ܕܘ ܚܘܝܘܕܣܬܐ ܕܘܡܢܘ، ܝܥܢܝ ܟܒܥܝܢܐ ܗܕܡܝܕܢ ܕܘ ܚܘܝܘܕܢܘ ܕܡܝܕܢܣܬܐ، ܝܥܢܝ ܡܥܕܪܝ ܒܝ ܥܝܬܬܐ ܕܗܠܢ ܒܐܝܕܘ ܦܬܚܬܘ، ܟܘܢܛܪܝܢܐ ܡܢܗ، ܬܒܝ ܟܠ ܚܕ ܒܝ ܚܪܝܕܗ. ܘܐܝܢܐ ܩܕ ܕܒܥܝ ܕܝܪܟ ܡܫܥܢܐ ܥܠܝ ܩܘܢܛܪ 12، ܐܘ ܕܒܝ ܥܠܝ ܩܘܢܛܪ ܕܘ ܚܘܕܪܘ، ܟܒܢ ܕܝܣܢܐ ܕܡܝ ܠܝ ܥܝܬܘ ܕܗܠܢ، ܘܫܥܢܐ ܡܪܟܐ ܠܬܡܘ ܓܒܝܟܘ. ܬܘܕܝ، ܬܘܕܝ ܡܝܩܪܘ ܝܘܚܢܢ. ܬܘܕܝ ܡܥܕܪܢܘܬܬܟܘ، ܣܟܬܠܢ ܬܠܦܘܢܐ ܟܘܢܛܪܝ. ܟܘܒܥܢܘ ܕܩܐ ܓܡܘ ܠܝܬܘ. ܐܚܢܐ ܝܥܢܝ ܟܘܒܥܢܘ ܬܘܕܝܘܬܐ ܠܟܠܟܘ ܡܠܦܘܢܘ ܒܢܝܡܝܢ ܠܝ ܥܝܬܘ ܕܗܠܢ، ܡܪܝ ܓܝܘܪܓܝܣ، ܘܠܐ ܦܠܘܚܐ 12، ܠܐܢ ܟܢܐ ܒܬܪܩܐ ܡܝܪܬ، ܘܟܘܒܥܢܘ ܐܫܠܘܡܝܕܢ ܒܫܡܝ ܒܫܡܐ ܕܘ ܡܘܬܒܘ ܠܟܠܟܘ، ܘܠܘ ܥܡܘ ܬܪܝܘ، ܟܘܛܠܒܢܘ ܥܐܕܘ ܕܘ ܡܘܪܝܕܢ ܝܫܘܥ ܡܫܝܚܘܝܬܐ ܒܪܝܟܘ ܥܠ ܟܠܟܘ، ܥܠ ܘ ܥܡܘ ܬܪܝܘ، ܥܠ ܒܪܝܬܘ ܟܠܗ ܥܠ ܡܫܝܚܘܝܬܘ، ܘܪܝܫܐ ܕܫܢܬܘܣܬܐ ܕ2023 ܐܬܝܘ ܒܪܝܟܬܘ ܥܠ ܘ ܥܡܘ ܕܒܪܝܬܘ ܟܠܗ ܘܒܫܝܢܘ ܒܫܠܘܡܘ. ܬܘܕܝ ܡܠܦܘܢܘ ܒܢܝܡܝܢ، ܬܘܕܝ ܠܟܠܟܘ، ܘܛܠܒܝܢܐ ܟܫܝܪܘܬܘ ܒܥܝܬܬܐ ܟܠ ܡܕܐ. ܬܘܕܝ ܓܠܒܐ. ܬܘܕܝ، ܬܘܕܝ. ܡܠܝܐ ܒܣܝܡܐ. ܐܪܚܘܣܬܐ ܥܐܕܘ ܘܫܬܘ ܒܪܝܟܬܘ. ܐܬܐ ܐܕܝܘ ܬܠܬ ܕܥܘ̈ܬܐ ܟܬܘܪܢܢܐ ܒܝܗ ܒܝܬܟܘ، ܡܢ ܐܠܟܘ ܟܡܝ ܗܬܘ ܡܕܥܝܪܐ ܥܠܝܗ. ܟܝܬܘ ܥܡܝܢܐ ܐܘ ܬܠܦܘܢ ܡܕܒܪܢܐ ܕܣܘܪܝܘܙܐ ܕܐܠܡܢܝܐ ܢܝܠ ܓܢܬܣܝܟ ܡܬܝܩܢܘ. ܒܪܝܟ ܪܡܫܘ ܡܝܩܪܘ ܕܐܝܢ، ܒܫܝܢܐ ܒܫܠܡܘ. ܒܪܝܟ ܪܡܫܘ ܡܝܩܪܘ ܡܠܦܢܘ ܒܢܝܡܝܢ ܘܒܪܟ ܡܪ ܐܒܘܢܐ ܪܚܝܡܘ ܝܥܩܘܒ ܘܐܚܘܢܘܢ̈ܐ ܕܟܬܢܐ ܚܐܨܝܪ̈ܐ ܟܠܗ ܬܡܘ. ܓܠܒܐ ܦܨܝܚܘ ܝܢܘ ܒܝ ܬܚܪ̈ܣܬܝ ܕܕܣܡܟܘ ܐܠܝ ܥܕܬܘ ܕܡܪܝ ܓܝܘܪܓܝܣ ܕܝ ܥܡܪܝܕܐ، ܒܫܘܪܘ ܡܘ ܝܘܡܘ ܕܡܚܠܩܐ ܕܡܝܢܐ ܡܚܠܐ ܐܘ ܪܘܫܘ ܒܝ ܐܪܥܘ ܟܡܬܚܩܒܢܢܐ ܒܘ Facebook ܘܓܠܒܐ ܦܨܝܚܘ ܝܢܘ ܒܚܐ ܐܝܕܝ ܐܠ ܡܕܐ ܠܟ ܡܬܚܙܬܢܘ ܐܠܘ ܐܝܢܐ ܩܐ ܕܚܙܐ ܠܝ ܐܘ ܡܕܐ ܕܟܘܣܝܡܝ ܕܕܣܡܐ ܠܘܝ ܥܕܬܘ ܬܢܐ ܐܘ ܨܠܘܢ ܣܝ ܗܘܟܐ ܡܗܝܡܝܘ ܘܐܢܝ ܬܪܬܝ ܟܘܪ̈ܐ ܟܘܦܐܬܢܘ ܓܒܐ ܟܘܐܠܢ ܙܒܢܘ ܕܟܘܦܝܬܝܢܐ ܡܬܡܘ ܘܓܠܒܐ ܦܨܝܚܘ ܝܢܘ ܟܬܠܝ ܫܘܒܗܪܘ ܒܝ ܓܡܥܬ ܗܘܟܐ ܕܟܘܡܥܡܪܝ ܥܕܬܘ ܫܦܝܪܬܘ ܓܡܠܝܩܘ ܠܘ ܥܡܘ ܣܘܪܝܘ ܘܨܠܘܢ ܚܘܕܪܘ ܟܠ ܡܕܐ ܡܠܐ ܒܝ ܟܠܗ. ܓܠܒܐ ܓܠܒܐ ܦܨܝܚܘ ܝܢܘ ܐܠܗܘ ܡܣܥܕܐ ܘܕܡܘܦܩܐ ܘܗܠ ܝܘܡܘ ܕܘ ܩܕܘܫܘ ܒܘ ܚܝܠܘ ܕܐܠܗܘ ܒܣ ܠܘܙܡ ܚܕ ܡܕܐ ܠܘ ܛܘܥܝܢܐ. ܒܪܝ ܗܣܝ ܡܠܘܟ ܡܠܦܢܘ ܒܢܝܡܝܢ. ܓܠܒܐ ܡܥܝܬܘܬ̈ܐ ܥܡܝܪ̈ܐ ܐܠܘ ܓܘܝܗܝ ܥܡ ܚܒܘܠ ܦܐܫܝ ܚܠܝܐ ܐܝ ܥܕܬܘ ܡܢܝܘ، ܐܝ ܥܕܬܘ ܥܡܘܝܘ ܠܢܐ ܐܟܝܦܐ. ܠܘܙܡ ܐܘ ܡܕܢܘ ܕܕܥܝܢܐ ܠܗ، ܐܘ ܡܕܐ ܕܟܘܡܥܫ ܐܝ ܥܕܬܘ ܐܝ ܡܕܪܫܬܘܝܘ، ܐܗܐ ܡܕܪܫܘܬܘ ܓܠܘܙܡ ܗܘܝܢܢܐ ܡܘܪܘ ܓܠܒܐ ܠܐ ܛܠܘܝܐ ܐܝܕܢ. ܐܝܢܐ ܩܕ ܠܘ ܝܢܐ ܡܘܪܘ ܠܐ ܛܠܘܝܐ، ܓܡܣܟܪܝܢܐ ܟܠ ܡܕܐ، ܠܟ ܒܥܢܘ ܡܘܪܟܢܘ ܐܫܓܠܝܐ ܥܠܝܟܘ، ܓܠܒܐ ܓܠܒܐ ܦܨܝܚܘ ܝܢܘ. ܐܠܝ ܪܘܚܘ ܕܡܝ ܟܘܒܥܢܘ ܕܡܩܕܡܢܘ 500 ܐܘܪܘ ܕܡܩܕܫܝܬܘ ܢܨܪܘܓܢ، ܡܕܐ ܚܕ ܪܡܙܘ، ܘܛܠܒܢܘ ܡܐܠܗܘ ܕܡܥܘܢ ܟܠܟܘ ܘܟܠ ܢܘܫܐ ܕܟܬܠܗ ܡܕܐ ܗܘܟܐ، ܕܟܘܣܝܡ ܡܕܐ ܛܒ ܠܘ ܥܡܝܕܐ ܐܠܗܘ ܕܡܘܦܩ ܠܗ، ܘܟܠ ܢܩܐ ܐܠܗܘ ܕܡܥܕܠ ܫܘܓܠܝܟܘ، ܘܛܘܪܐ ܢܥܝܡܐ ܕܟܠ ܢܘܫܐ ܕܟܘܡܥܘܢ ܠܘ ܡܕܐ ܕܗܘܟܐ، ܡܕܐ ܕܟܬ ܝܘܠܨܘܝܘ، ܝܥܢܝ ܠܘ ܟܠ ܢܘܫܐ ܟܬܘܐ ܠܗ ܢܨܝܒ ܬܥܡܝܪܘ ܕܥܕܬܘ، ܠܘ ܟܠ ܢܘܫܐ ܟܬܘܐ ܠܗ ܢܨܝܒܢܘ، ܡܘܟܐ ܓܠܘܙܡ ܟܠ ܢܘܫܐ ܕܡܩܕܡ ܐܝ ܡܥܕܪܘܢܘܬܝܕܗ، ܘܒܘ ܙܒܢܬܐ ܕܟܘܐ ܐܘ ܡܕܢܘ ܓܠܒܐ ܡܕܐ ܒܣܝܡܘ ܦܨܝܚܘܬܘ، ܠܝܬ ܡܕܐ ܒܣܡ ܡܝܢܗ. ܘܬܘܕܝ ܓܠܒܐ. ܬܘܕܝ ܓܠܒܐ ܐܠܘܟ ܢܝܠ، ܘܐܠܗܘ ܡܚܣܐ ܐܝܡܘܟ ܕܟܬܝܡܐ. ܒܪܟ ܡܪ ܐܒܘܢܐ، ܒܪܟ ܡܪ، ܬܘܕܝ ܣܓܝ، ܘܐܠܗܘ ܡܘܦܩܟܘ، ܓܠܒܐ ܦܨܝܚܘ ܝܢܒܟܘ، ܬܘܕܝ. ܢܒܛܠܒܝܢܐ ܐܠܟܘܣܬܐ ܡܝܩܪܘ ܢܝܠ ܒܝ ܥܕܬܟܘ ܒܫܘܪܘ ܗܝ ܗܬܘ ܕܠܝܡܢ، ܠܘ ܗܪ ܟܢܐ ܩܕ ܡܘܨܦܢܘ ܕܡܝ ܗܢ ܡܢ ܓܠܒܐ ܕܡܝ ܙܟܝܢܐ ܡܘܟܐ ܟܣܘܝܡ ܠܘ ܫܘܪܘ ܚܩ ܟܡܝܘ ܬܥܘܝܓܐ ܡܫܓܠ ܒܣܘܝܘ. ܡܝܩܡ ܒܐܪܚܘ ܚܕܢܘ ܣܬܟܘ، حقيقة ܟܡܝ ܩܝܠ ܓܝܣ ܩܕ ܠܘ ܡܕܒܚܘ ܕܘܡܢܘ ܦܬܝܚܘ ܡܢܘ ܕܟܘ ܬܘܢܘ ܒܣܡܝܘ ܚܢܟܝ ܒܣܝܡܘ ܟܘܣܝܡܝ ܟܘܒܥܢܘ ܡܨܦܢܘ. ܚܢܟܝ ܨܠܘܬܘ ܒܣܡܬܘ ܘܡܕܪܫܬܘ ܗܢܝ ܝܢܐ ܐܚܝ̈ܐ، ܨܠܘܢ ܗܬܘ ܒܣ ܐܝ ܥܕܬܟܘ ܓܠܒܐ ܪܒܬܐ ܒܣܡܬܘ ܡܝܕܐ ܐܝ ܨܠܘܬܘ ܒܣܡܬܘ ܘܥܡܪܬܘ ܝܘ ܡܫܡܘܫܐ ܡܝ ܟܠ ܡܕܐ ܚܟܘܡܬܢܐ. ܬܘܕܝ ܠܐܠܗܘ ܬܠܒܕܝ ܠܘ ܐܒܘܢܐ ܩܫܝܕܢ، ܬܘܕܝ ܠܐ ܡܠܦܘܢܐ، ܠܐ ܫܡܘܫܐ، ܠܐ ܢܒܘܗܘܬܘ ܟܠܗ. ܗܘܟܐ ܐܝ ܥܕܬܘ ܟܘܟܡܠܘ، ܒܫܡܘܫܐ، ܒܫܡܫܘܬܘ، ܦܨܝܚܘ ܝܢܐ ܕܝܪܣܝ ܐܚܢܣܬܝ، ܬܘܕܝ ܠܐܠܗܘ. ܘܠܝ ܥܡܪܬܟܘ ܣܟ ܕܘܡܪܘ ܝܢܘ ܗܬܘܣܬܐ، ܡܚܬܟܘ ܐܝ ܫܢܬܐ ܣܒܘ ܚܝܠܘ ܕܐܠܗܘ ܡܥܕܘܪ ܓܠܒܐ ܓܬܘܝܢܐ ܢܩܪܟܐ ܡܫܓܘܠܢܐ ܥܠܕܬܟܘܣܬܐ. ܒܘ ܚܝܠܘ ܕܡܪܢ. ܗܬܘܣܬܐ ܝܘܡܘ ܟܬܘܐ ܢܨܝܒ ܘܡܝܩܕܫܘ ܒܘ ܚܝܠܘ ܕܐܠܗܘ. ܒܘ ܚܝܠܘ ܕܡܪܢ، ܬܘܕܝ ܓܠܒܐ. ܘܛܠܒܢܟܘ ܟܫܝܪܘܬܘ ܐܢ ܫܐ ܐܠܗ، ܒܘ ܚܝܠܘ ܕܐܠܗܘ ܕܠܘ ܬܡܙܘܙܐ ܓܠܒܐ. ܘܟܠܢܘ ܕܠܟ ܡܝ ܣܟܪ، ܘܚܕܘܒܐ ܐܚܪܝܕܐ ܠܝ ܥܕܬܘ ܗܢܝ ܝܢܐ ܕܠܟ ܡܝ ܣܟܪܝ، ܗܢܝ ܝܢܐ ܕܟܦܝܫܝ ܓܡܟܬܘܝ ܒܘ ܩܢܛܘ ܫܡܝܘܢܘ، ܠܘ ܕܝ ܐܪܥܘ. ܘܛܠܒܝܢܐ ܡܘ ܥܡܘ ܟܠܗ ܕܡܥܘܢ. ܬܘܕܝ ܓܠܒܐ ܘܦܘܫܢ ܒܫܠܘܡܘ، ܒܪܟ ܡܪ ܐܒܘܢܐ ܢܩܚܪܬܘ، ܫܠܘܡܐ ܠܢ ܐܚܘܢܘܢ̈ܐ ܠܘ ܐܚܘܢܘ ܝܥܩܘܒ ܟܠܗ ܬܡܘ. ܠܘ ܐܚܘܢܘ ܡܘܪܕ، ܠܘ ܐܚܘܢܘ ܚܪܢܘܣܬܝ. ܛܠܒܢܟܘ ܪܡܫܘ ܒܪܝܟܘ. ܬܘܕܝ ܟܘܫܘܪܐ ܐܠܟܘܣܬܐ، ܬܠܦܘܢܝܟ ܡܠܘܟ ܟܘܢܛܪܝ ܟܘ ܟܠܢ ܒܘ ܕܘܪܘ ܒܘ ܚܝܠܘ ܕܐܠܗܘ ܠܘ ܬܡ ܓܠܒܐ. ܝܘܢܬܟ ܣܪܝ ܟܠܝܘ ܦܘܪܬܘܓܠ، ܒܝ ܡܘ ܟܘܣܝܡ ܬܡܘ، ܠܘܟ ܕܥܢܘ ܒܫܝܢܘ ܒܫܠܘܡܘ. ܫܠܘܡܘ، ܒܫܝܢܘ ܒܫܠܘܡܘ. ܒܩܡܝܬܘ ܒܪܟ ܡܪ ܐܒܘܢܐ. ܒܪܟ ܒܫܝܢܐ. ܒܪܝܟ ܪܡܫܘ ܟܠܟܘ. ܐܫܡܝ ܝܘܢܬܢ ܙܓܝܘ، ܟܘܡܘܚܝܢܘ ܬܠܦܘܢ ܡܢ ܦܘܪܬܘܓܠ. ܐܘ ܢܨ ܕܟܘܒܥܢܘ ܒܝܢܘ 500 ܐܘܪܘ ܚܝܪ ܕܝܕܝ ܠܥܕܬܐ ܕܡܪܝ ܓܝܘܪܓܝܣ. ܬܘܕܝ ܝܘܢܬܢ، ܐܠܗܐ ܡܪܟܐ ܚܝܠܘܟ. ܗܢܘ ܝܘܢܬܢ ܘܒܪܘ ܕܘܟܐ ܣܝܓܝܘ. ܠܐ ܦܪܩ ܠܝ ܫܡܗ. ܬܘܕܝ. ܬܘܕܝ ܝܘܢܬܢ، ܥܘܡܪ ܒܝܬܘܟ. ܬܘܕܝ، ܬܘܕܝ، ܘܫܠܡܐ ܘܐܝܩܪܐ ܠܝ ܓܡܥܬ ܕܡܪܝ ܓܝܘܪܓܝܣ ܘܠܘ ܥܡܐ ܐܬܘܪܝܝܐ ܟܠܗ. ܫܝܢܘ ܥܠ ܥܝܢܝ. ܬܘܕܝ ܓܠܒܐ. ܝܘܡܐ ܘܠܠܝܐ ܛܘܒܐ ܝܘܢܬܢ. ܬܘܕܝ ܣܓܝ ܘܠܠܝܐ ܒܣܝܡܐ. ܬܘܕܝ، ܬܘܕܝ. ܗܪܟܐ ܝܘܢܬܢ، ܡܚܘܐ ܠܣܐ ܐܘ ܕܪܒܘ ܝܐ ܪܚܘܩܘ ܠܝܬܘ. ܡܐ ܟܠ ܕܘܟܬܐ ܟܒܥܐ ܚܡܥܐ، ܟܒܚܘܠ ܡܐ ܥܡܪܝ ܩܣܠܗ ܒܘܬ ܬܠܦܘܢ ܡܥܘܢܬܘ، ܗܬܐ ܡܚܘܐ ܠܗ ܕܟܠ ܡܐ ܕܟܘܐ ܘܬܪܥܘ ܦܬܝܚܘ ܝܘ. ܐܘ ܕܪܒܘ ܕܝ ܡܥܕܪܢܘܬܘ ܕܐܝܡ ܦܬܝܚܘ ܝܘ. ܟܠ ܚܘܟܐ ܐܝܘ ܠܠܝܐ ܕܢ ܐܓܪ ܡܥܕܪܢܘܬܘ ܟܬܘܐ. ܟܡܢܘ ܬܪܘ ܡܚܬܝ ܠܢ ܐܘ ܒܝܕܝܘ ܕܝ ܟܝܦ ܩܡܝܬܘ ܡܚܕ ܚܘܫܐ ܬܣܬܘܟܘ ܚܝܪܝܢ ܐܣܬ ܬܡܘܪ ܚܘܙܢܐ ܨܘܪܘܬܘ. ܛܘܝܘ ܚܟܘ ܚܘܙܐ ܡܢ ܗܘܝ ܡܢ ܠܐ ܗܘܝ. ܬܘܕܘ ܚܐܨܪܐ، ܟܡܢܘ ܡܚܬܝܢܐ ܠܗ. Heute ist ein sehr besonderer Tag für mich. Ich bin sehr stolz, dass wir als Gemeinde diese Kirche bauen. Ein wirklich wunderschöner Tag. Schön, dass so viele Menschen erschienen sind und ein tolles Erlebnis für uns. Ich freue mich, dass ich hier sein durfte heute bei der Grundsteinlegung, dass ich so gut aufgenommen wurde. Ein großer Tag für die Georgsgemeinde hier in Aalen. Nach einer langen Phase der Wanderschaft und der Provisorien bekommt die Gemeinde hier eine Kirche. Ich glaube, dass es ganz, ganz wichtig ist, dass eine Gemeinde eine Heimat finden muss, so wie wir auch allen verfolgten Christen weltweit wünschen, dass sie eine Heimat und Sicherheit bekommen. ܣܓܝ ܫܦܝܪ، ܗܪܟܐ ܡܦܪܓܢ̈ܐ ܡܝܩܪ̈ܐ ܚܙܠܟܘ ܐܫܐ ܬܣܝܪܘ ܟܢܝ ܟܝܦܘ ܩܡܝܬܘ، ܒܘ ܚܝܠܐ ܕܐܠܗܐ ܒܬ ܚܙܢܐ ܗܫ ܒܝܕܝܘ ܕܚܙܘܬܘ ܠܝܟܘ ܡܛܝܘ، ܟܦܝܫܘܬܘ ܟܠܝܐ، ܡܬ ܚܘܟܐ ܟܪܝܘ ܐܝ ܕܪܒܘ ܥܕܬܬ̈ܐ ܩܐܡܘ ܘܝܪܝܘ ܘܟܡܝܠܘ ܟܫܬ ܟܒܥܐ ܚܕ ܥܘܡܪ. ܫܡܥܝܢ ܗܘܟܐ ܐܝܟ ܕܟܘܡܪܟ ܓܠܝܐ ܦܪܚ ܫܬܦܘ ܐܝ ܕܪܒܘܢܐ ܡܝܩܪܘ ܐܝܕܝܢ، ܗܬ ܐܝ ܕܪܒܘ ܝܘ، ܗܬ ܣܐ ܡܘܝܐ ܡܘܕܝ ܝܘܡܐ ܟܘܕܥܢܘܟ ܟܡܢܘ ܡܘܝܐ ܡܘܕ ܟܘܬܪ ܒܘܠܝ ܒܘ ܚܘܕܪܘ ܕܗܠܢ ܘܦܠܢ ܣܐ ܠܐ ܛܪܝܠܘܟ ܡܘ ܫܘܓܠܘ ܬܘܕܝ ܐܠܘܟ ܣܬܐ ܗܘܟܐ ܠܘ ܬܥܒܝܕܘܟ ܕܟܘܒܬ ܠܘ ܥܡܝܕܘܟ ܠܝ ܥܕܬܝܕܘܟ. ܐܝ ܕܪܒܘܢܐ ܪܚܫܝܕܘܟ ܡܫܟܠ ܝܘ ܡܚܟܐ ܠܢ ܙܒܢܢܐ ܡܫܟܠ ܟܘܡܠܟ ܡܚܟܐ ܗܘܟ ܥܠ ܥܕܬܘ، ܡܟܘܐ ܡܠܘ ܟܘܐ ܕܘ ܥܡܘ. ܡܘ ܕܟ ܒܘܬ ܡܘܬܘ ܠܘ ܥܡܘ، ܦܩܘܕ. ܐܢܐ ܙܐ ܟܡܢܘ ܒܪܝܟ ܠܡܫܐ ܘܠܡܦܪܓܢ̈ܐ ܒܒܘܬܐ، ܒܩܪܝ ܗܘܬ ܕܟܬܢܐ، ܒܕܘܠܬ ܕܟܬܢܐ، ܘܬܘܕܝ ܠܣܘܪܝܘ ܙܕܘܢܐ ܠܢ ܦܪܨܬܐ، ܕܥܠܘ ܬܪܥܘ ܕܩܘܕܪܝܢܐ ܦܬܚܝܢܐ ܠܒܢ ܠܦܝܠܝܟܘ ܘܕܩܘܕܪܘܬܘ ܡܥܘܢܘܬ ܠܢ. ܡܬܝܩܢ ܕܐܘܢܘ ܟܝܒܘܟ ܕܡܬ ܡܐ 96 ܗܠ ܐܘܥܕܘ، ܝܥܢܝ ܟܘ ܚܘܕܡܢܘ. ܝܥܢܝ خدمة، ܝܥܢܝ ܡܠܒܘ. ܡܠܒܘ ܚܪܝܟ ܟܘ ܚܘܕܡܢܘ ܘܦܨܝܚܘܬܘ. ܘܠܘ ܛܘܥܢܐ ܡܝ ܒܕܐ ܕܘܡܢܘ ܟܘ ܚܘܕܡܢܘ، ܟܬܠܝ ܚܒܪܘ ܣܡܝ ܫܫܡܣ ܗܝ ܕܟܬܝܘ ܥܡܝ ܢܘܛܘܪܘ ܕܙܘܙܐ ܕܝ جماعة، ܕܝ ܡܪܝ ܓܝܘܪܓܝܣ، ܟܡܕܒܪܝܢܐ ܚܕܘܕܐ ܘܗܢܝ 14 ܫܢ̈ܐ ܙܐ ܟܝܒܘܟ ܕܡܬ ܘܢܘܛܘܪܘ ܕܝ ܩܨܪ. ܘܐܠܟ ܫܝܒܝ ܓܠܒܐ، ܓܠܒܐ ܕܪܒܘ، ܝܥܢܝ ܠܐ ܬܘܐ ܡܣܘܝܘ، ܒܣ ܡܫܟܪܝܢܐ ܐܠܗܘ ܡܬܢܐ ܠܝ نتيجة، ܘܠܘ ܢܝܫܘ ܕܝ ܥܕܬܘ ܥܡܝܪܘ، ܦܐܫܠܐ، ܝܥܢܝ ܕܝܒܢ ܕܡܝܢܐ ܒ140 ܬܥܒܘ، ܒܘ ܚܝܠܐ ܕܐܠܗܐ ܬܝܡܘ، ܘܦܨܝܚܘܬܘ ܟܘ ܫܘܠܝܢܐ، ܚܘܕܘܕܘ ܘܝܥܩܘܒ ܕܟܢ ܦܕܝܠܐ، ܡܬܝܩܢ ܕܐܘܢܘ ܐܒܘܢܐ ܟܘ ܫܘܠܝܢܐ ܒܕܘ فابريكا، ܝܥܢܝ ܐܓܘܠܐ ܕܘ ܫܘܓܠܘ، ܡܬܝܩܢ ܡܠܘܗܘ ܝܘܡܐ ܕܫܒܬܘ ܥܨܪܝܐ ܟܘ ܡܫܠܘܚܝ ܡܥܠ، ܝܥܢܝ ܡܘ ܫܘܓܠܘ ܠܘ ܫܘܓܠܘ، ܝܥܢܝ ܝܡܘ ܕܐܢܐ ܥܝܡܐ ܟܡܘ ܥܦܪܡ، ܝܥܢܝ ܟܘ ܒܘܠܢ مراد ܚܩܢ ܕܟܡܢܘ، ܐܝܢܐ ܩܐ ܕܝܡܘ ܕܐܢܐ ܥܝܡܐ ܕܝܘ ܒܚܨܕ ܚܐ، ܝܥܢܝ ܕܚܨܕ ܚܐ ܚܝܨܘ، ܝܥܢܝ ܟܝܒܥܐ ܚܕ ܓܠܒܐ ܫܘܓܠ ܕܪܙܐ. ܬܘܕܝ ܠܐܠܗܘ ܕܘܟܐ، ܟܬܠܢ ܐܝܡܘܢܐ ܕܐܢܐ ܥܝܡܐ ܟܬܢܐ ܒܘܫܟܠܢܘ ܥܡܢ، ܘܟܘ ܫܘܠܝܢܐ ܐܘ ܝܘܡܘ ܕܘܡܢܘ ܝܥܢܝ ܒܝ فابريكا ܬܡܢܝܘ، ܘܒܝ ܥܕܬܘ ܬܡܢܝܘ، ܡܬܝܩܢ ܕܐܬܡܢܘ ساعة ܕܝ ܥܕܬܘ، ܟܘ ܬܢܝ ܚܘܬ ܦܠܓܬ ساعة. ܓܠܒܐ ܟܘ ܡܦܨܚܢܘ ܒܘ ܫܘܓܠܘ، ܥܠ ܟܘܕܥܢܘ ܝܥܢܝ ܡܕܐ ܐܒܕܝܢܝܘ. ܠܐ ܬܝܘ ܡܕܐ ܕܘܡܢܘ ܚܝܠܝ ܡܘܟܠܘ ܐܙܐ ܫܒܐ، ܟܘܕܥܢܘ ܡܚܕܢ ܫܬܣܬܘ، ܗܠ ܘܗܠ ܒܝ ܡܕܝܢܬܘ ܕܐܗܠܢ ܠܘ ܥܡܘ ܣܘܪܝܘ. ܓܠܒܐ ܫܦܝܪܘ، ܗܢܘ ܕܐܢܐ ܫܛܘܝܘ ܕܡܬܟܠܘܟ ܚܟܘ ܛܘܥܢܐ ܩܘܬ ܡܩܕ، ܗܢܝ ܕܟܬܢܐ ܗܫ ܐܘ جيل ܥܬܝܩܘ ܫܡܘ ܟܘ ܩܘܕܪܝܢܐ ܢܩܕ ܡܙܪܛܝܢܐ ܟܘ ܨܠܚܘܠܢ، ܝܕܢ ܕܥܘܕܐ ܠܐ ܩܘܕܪܝܐ ܘܡܕܢܐ ܣܝܡܝܠܐ، ܬܘܕܝ ܠܡܪܝ ܕܟܬܠܢ ܗܫ ܢܫ̈ܐ ܡܘ مكتب ܥܬܝܩܘ ܩܕ ܟܘܡܪ ܟܘ ܣܝܡܝ ܕܪܐ ܥܡܢ، ܠܘܟ ܛܘܪܢܘ ܐܡܝܢܐ ܡܬܝܩܢ. ܒܣ ܥܘܡܪ ܒܝܬܝ ܬܘܕܝܘ ܬܠܣ ܟܬܠܢ ܕܘܝܕ ܗܪܡܢ ܡܗܠܢ، ܒܫܝܢܘ ܒܫܠܘܡܘ ܫܡܗ ܟܘ ܫܘܒܠܢ ܕܐܒܘܢܐ ܘܚܘܪܝ ܚܘܙܝܢܐ ܡܢܝܘ، ܒܪܝܟ ܪܡܫܘ ܒܫܝܢܘ ܒܫܠܘܡܘ. ܒܪܟ ܡܪܝ ܐܒܘܢܐ. ܐܠܗܐ ܡܒܪܟ، ܒܫܝܢܘ ܕܘܝܕ. ܫܡܝ ܢܥܝܡ. ܐܘܢܘ ܐܫܡܝ ܕܘܝܕ ܗܪܡܢ. ܐܘܢܘ ܘܐܚܘܢܝ ܐܘܠܝܒܝ. ܕܘܒܝܢܐ، 100 ܐܘܪܘ ܠܐܝܬܘ ܡܪܝ ܓܝܘܪܓܝܣ. ܐܠܗܐ ܛܘܪܝܠܘܟ، ܬܘܕܝ. ܥܘܡܪܘܟ ܘܕܚܘܢܘܟ ܕܘܝܕ. ܬܘܕܝ. ܬܘܕܝ ܕܘܝܕ. ܬܘܕܝ. ܕܘܝܕ، ܟܘܙܘܟ ܠܝ ܡܕܪܫܬܐ؟ ܐܝ. ܐܝܕܪ ܒܘܝܘ ܡܠܦܘܢܘ، ܛܘ، ܕܠܘ ܐܡܪ ܠܘ ܟܡܝܢܐ ܠܗ، ܡܫܓܠ. ܛܘܝܘ ܡܠܦܘܢܘ. ܝܐ، ܟܘܪܚܡܬ ܠܗ ܓܠܒܐ. ܐܝ. ܟܘܙܘܟ ܠܝ ܥܕܬܐ، ܟܘܪܚܡܬ ܙܘܟ ܠܝ ܥܕܬܐ؟ ܝܐ. ܓܠܒܐ ܫܦܝܪܘ. ܛܘ ܓܠܒܐ، ܬܘܕ ܫܦܝܪܘ ܡܕܘܡ ܗܘܟܐ. ܙܓܝܐ ܝܘܡܐ ܒܠܟܐ ܬܘܟܐ ܝܬܘܐ ܒܕܘܟܬܐ ܕܚܡܢ ܡܕܒܪܐ ܕܝ ܥܕܬܬ̈ܐ ܢܥܝܡ̈ܐ ܐܚܘܬܘܟ ܠܘ ܙܒܢܘܬܘܟ. ܬܘܕܝ ܠܘ ܬܠܦܘܢ، ܬܘܕܝ ܕܡܥܕܪܘܢܘܬܘܟ ܩܘܠܝ ܩܪܬܘ ܟܠܢ. ܬܘܕܝ ܠܠܝܐ ܒܣܝܡܐ. ܬܘܕܝ، ܐܠܗܐ ܛܘܪܝܠܘܟ ܡܘܪܘܟ ܥܘܡܪܘܟ. ܐܦܪܡ ܕܘܝܕ. ܝܩܪܘ ܐܝܕܝܢ، ܗܬ ܕܐܘܟܐ ܚܕܘ ܐܚܘܢܐ ܕܐ ܡܝܕܢܐ ܚܕ ܡܠܝܪܐ ܚܫܬ ܚܘܕܐ ܒܩܡܝܬܐ ܐܘܟܐ ܓܘ ܢܘܝܬ ܡܫܟܠ ܟܘܚܘܙܘܬܘ، ܟܘܚܘܙܝܢܐ ܗܝܐ ܡܩܦܨܝܚܘܝܐ ܟܘܡܪ. ܚܩܬ ܐܢ ܡܕ ܚܡܐ ܠܗ ܒܣܡ ܠܗ ܒܣܝܡܘ، ܘܙܒܢܘ ܟܘܡܪ ܚܕ ܟܘܙܘܟ ܒܦܨܝܚܘܬܐ ܠܬܡܐ، ܟܘܪܚܡܬ ܙܘܟ ܫܘܓܠܬ، ܐܝܕܪ ܒܘ ܟܘܡܪ ܚܕ ܥܡܘܟ. ܡܚܟܝ. ܬܘܕܝ ܡܠܦܘܢܐ ܒܢܝܡܝܢ، ܡܬܝܩܢܐ ܕܝ ܦܨܝܚܘܬܐ ܟܘܡܢܘ ܥܡ ܓܡܥܬ ܟܠܗ، ܝܥܢܝ ܐܫܡܘ ܕܘܡܢܘ ܟܠܢ ܦܨܝܚܘܝܢܐ، ܟܠܢ، ܝܥܢܝ، ܠܘ ܟܘܕܢܐ ܐܝܕܪ ܒܘ ܕܘܡܢܘ، ܝܥܢܝ، ܓܠܒܐ ܟܘܟܘܠܝܢܐ ܠܘ ܝܘܡܢܘ ܩܕ ܫܝܢܐ ܥܕܬܐ ܒܫܪܘܠܘ، ܝܥܢܝ، ܡܕܐ ܐܠܢ ܐܝܕܪ ܒܘ ܕܘܡܢܘ، ܡܕܐ ܡܦܨܚܘܢܘ ܗܘܟܐ ܠܝܬܘ. ܐܕܝܘܡܐ ܬܘܝܠܢ Gemeindezentrum، ܬܘܝܠܢ ܕܘܟܬܐ ܝ ܥܠܝܡܘܬܐ ܟܠܗ ܕܩܘܕܪܘ ܗܘܝܘ ܥܡ ܚܙܘܙܐ ܬܡܘ، ܝܥܢܝ ܡܕܐ ܒܣܡ ܗܘܟܐ ܠܝܬܘ. ܝܥܢܝ ܒܫܪܘܠܘ ܨܗܝܐ ܘܝܢܐ ܕܘ ܡܝܕܢܘ ܩܐܣܠܢ ܓܕܘ، ܐܘܢܘ ܟܝ ܒܝ ܕܘܡܢܘ ܩܐܣܠܝ ܓܕܘ، ܐܝ ܓܡܥܬ ܕܐܗܠܢ ܟܠܗ ܩܐܣܠܗ ܓܕܢܘ، ܐܕܝܘܡܐ ܕܟܝ ܒܐ ܡܥܡܪܘ ܐܝ ܥܕܬܐ ܥܡ ܨܠܘܢܢܘ، ܝܥܢܝ ܡܕܐ ܡܦܨܚܘܢܘ ܗܘܟܐ ܠܝܬܘ. ܕܟܙܢܘ ܠܬܡܘ ܚܘܬ ܕܘ ܐܚܘܢܐ ܡܪܬ ܡܠܐ ܐܝ ܫܘܓܠܘ ܕ8 ܣܥܬ ܟܘܝܘ ܚܘܬ ܦܠܓܬ ܣܥܬ، ܥܠ ܟܠܢ ܗܘܟܝܘ. ܟܘܢܟܘ ܫܘܓܠܘ ܟܘܙܥܝܢܐ ܠܡ ܟܘܫܘܓܠܝܢܐ، ܟܘܫܘܓܠܝܢܐ ܠܐ ܢܥܝܡܕܢ، ܟܘܫܘܓܠܝܢܐ ܠܝ Zukunft ܕܢ، ܝܥܢܝ ܡܕܐ ܓܠܒܐ ܙܒܢܘ ܐܠܢ ܒܣܝܡܘ ܕܟܘܝܢܐ ܬܡܘ. ܐܝܢܐ ܩܕ ܟܘܝܢܐ ܕܟܘܥܒܪܝܢܐ ܠܝ ܐܪܥܘ ܕܡܪܝ ܓܝܘܪܓܝܣ، ܐܘ ܓܫܡܕܢ ܟܘܡܣܢܚ. ܐܘ ܓܫܡܕܢ ܟܘܡܣܢܚ، ܟܘܝܢܐ ܣܢܝܚܘܝܐ، ܟܘܙܥܝܢܐ ܐܠܗܐ ܗܣܐ ܐܝ ܐܪܥܕܢ ܝܘ، ܐܠܗܐ ܗܣܐ ܐܝ ܥܕܬܕܢ ܝܘ، ܐܠܗܐ ܗܪܟܐ ܓܡܣܢܘܚܝܢܐ ܓܕܘܣܐ ܝܘܡܘ، ܐܢ ܢܥܝܡܕܢ ܓܡܠܟܝ ܗܪܟܐ، ܟܬܘܢܐ ܡܚܙܘܙܐ، ܠܘ ܟܘܡܝܣܟܪܝ، ܠܘ ܓܠܘܙܡ ܙܝܥܝܢܐ، ܗܝ ܟܘܢܐ ܢܥܝܡܢܝ، ܡܝ ܟܘܣܝܡܝ، ܗܝ ܟܘܢܐ، ܟܬܘܝܢܐ ܟܠܢ ܡܚܙܘܙܐ، ܡܕܐ ܒܣܡ ܗܘܟܐ ܠܝܬܘ. ܝܥܢܝ ܐܕܝܘܡܐ ܐܠܢ ܒܫܪܘܠܘ ܓܠܒܐ ܡܕܐ مكتب ܙܒܢܘܝܘ ܘعمارة ܕܝ ܥܕܬܬ̈ܐ ܡܠܦܘܢܘ. ܓܠܒܐ ܫܦܝܪܘ ܡܠܘܟ ܘܐܝܕܪ ܒܘ ܟܘܚܘܙܬ ܐܝ ܥܠܝܡܘܬܐ، ܗܝ ܕܘܡܝܢܐ ܥܡܘܟ، ܐܝ ܥܠܝܡܘܬܐ ܕܟܘ ܐܝܕܪ ܒܘ ܟܘܚܘܙܬ ܐܘܟܐ، ܟܬܠܗ ܓܠܒܐ ܠܗܝܩܘܬ ܟܘܪܚܡܝܕܘܬܢ، ܟܘܚܙܢ ܒܓܠܒܐ ܟܘܪܚܩܝ ܦܫ. ܐܘ ܡܝܕܐ ܟܬܝܥܕܐ ܡܕܐ ܚܕܬܐ، ܐܝܕܪ ܒܘ ܟܘܪܚܫܬ ܘ ܡܝܕܢܘ ܟܘܦܪܩܬ ܐܦܐ. ܝܐ ܟܝ ܒܝ ܕܘܡܢܘ ܠܘܟ ܕܡܝܢܐ ܐܘܢܣܬ ܥܠܝܡܘ ܒܐܠܡܢܝܐ ܗܘܝܢܘ. ܐܘܢܣܬ ܥܡܪܝ 41 ܫܢ̈ܐ، ܒܐܠܡܢܝܐ ܗܘܝܢܘ، ܒܐܠܡܢܝܐ ܩܐܡܢܘ، ܒܐܠܡܢܝܐ ܙܝܠܐ ܡܟܬܒܐ، ܓܘܢܘ ܟܬܠܝ ܐܘܢܣܬ ܬܪܝ ܢܥܝܡ̈ܐ. ܐܠܗܐ ܛܘܪܐ. ܛܘܪܐ ܣܗܡܐ ܕܟܠܟܘ، ܬܘܕܝ ܡܚܣܝܐ ܡܘܟ ܒܒܘܟ. ܐܝ ܥܠܝܡܘܬܐ ܕܐܗܠܢ ܒܫܪܘܠܘ، ܝܥܢܝ ܟܘܚܘܙܝܢܐ ܠܗ ܓܠܒܐ ܛܘܛܘ ܗܘܠܥܕܘ، ܝܥܢܝ ܐܥܠܝܡ̈ܐ ܘܐܥܠܝܡܝܘܬܐ ܟܠܗ ܐܥܡܢ̈ܐ، ܝܥܢܝ ܕܘ ܐܒܘܢܐ ܕܡܠܐ ܐܘܡܪ ܕܟܘܡܢܘ ܝܘܡܐ ܕܫܒܬܘ ܝܬܘܟܘ ܠܘ ܫܘܓܠܘ، ܝܥܢܝ ܟܡܝܢܐ ܒܠܟܐ ܝܘܣܐ 20 ܫܩܨܬ ܟܘܚܘܙܝܢܐ ܟܘܢ 80 ܫܩܨܬ، ܟܘܢ 90 ܫܩܨܬ، ܟܘܕ ܡܠܐ ܐܣܘ ܐܣܬ ܟܡܝ ܠܝܒܢ ܫܘܓܠܝܢܐ ܡܕܝܢܐ ܠܢ ܡܟܢܫܬܘ. ܐܥܠܝܡ̈ܐ ܦܨܝܚܘܬܘ ܟܘܢ ܐܥܡܢ، ܟܘܫܘܓܠܝ ܐܥܡܢ، ܟܘܡܕܒܪܝ ܟܡܝ ܐܘ ܒܝܬܢܘ ܕܝܕܢ ܝܘ، ܐܝ Zukunft ܕܝܕܢ ܝܘ، ܝܥܢܝ ܐܝܢܐ ܩܕ ܟܡܝ ܐܘ ܚܒܪܢܘ ܐܥܠܝܡ̈ܐ، ܒܫܪܘܠܘ ܝܥܢܝ ܠܒܐ ܕܟܠܢ ܟܘܡܦܬܚ، ܟܘܡܦܨܚ، ܘܟܘܝܢܐ ܝܥܢܝ ܒܫܪܘܠܘ ܝܥܢܝ ܠܘ ܟܘ، ܝܥܢܝ ܡܕܐ ܒܣܡ ܗܘܟܐ ܠܝܬܘ. ܐܝܢܐ ܩܕ ܐܥܠܝܡܢܝ ܟܡܝ ܐܥܡܝܟܘܢܐ، ܘܐܚܢܐ ܟܒܥܝܢܐ ܕܡܕܒܪܝܢܐ ܐܥܡܝܟܘ، ܐܝܙܘ ܒܝܙܘ ܬܘܝܢܐ ܐܥܡܝܟܘ. ܘܕܡܝܢܐ ܟܘܡܝܕܝܢܢ، ܟܡܝܢܢ ܣܬܝܬܘܟܘ ܐܥܡܢ ܣܘܡܘ، ܟܘܣܝܡܝܢܢ، ܝܥܢܝ ܒܝܗ ܐܣܬ ܟܘܒܝܢܢ ܫܘܓܠܘ، ܟܡܝܢܐ ܝܬܘܟܘ ܡܩܕܡܘ ܡܕܒܪܘ ܐܥܡܢ، ܝܥܢܝ ܐܘ ܫܘܓܠܘ ܟܠܗ ܟܘܒܝܢܐ ܠܗ ܒܝܙܝ ܐܚܢܐ ܬܟܝ ܗܪܟܢܐ ܗܡܐ ܟܘܒܝܢܐ ܠܗ ܒܝܙܝ، ܝܥܢܝ ܕܡܥܕܘ ܢܥܡܘܣܘ ܕܝܠܦܝ ܕܡܙܪܘܥܘ ܐܘ ܫܘܓܠܘ ܕܝ ܥܕܬܐ ܒܠܒܐ ܐܣܬ ܘܬܘܢ ܒܨܪ ܗܢܟ ܡܕܒܪܘܢܐ ܕܝ ܥܕܬܬ̈ܐ. ܚܘܕ ܐܕܝܘܡܐ ܐܚܢܐ ܕܟܬܢܐ ܗܪܟܐ ܣܦܪܘ ܚܘܕ ܡܠܘܟ ܡܠܦܘܢܘ ܗܘܢ ܗܢܟ ܗܪܟܐ ܝܬܝܒܐ. ܘܡܕܒܪܝ ܐܝ ܥܕܬܬ̈ܐ ܘܓܡܬܝܩܢܘ ܐܝ ܥܕܬܐ ܕܡܪܝ ܓܝܘܪܓܝܣ ܒܕܪܓܘ، ܝܥܢܝ ܫܦܝܪܘ ܟܘܡܠܟܝܢܐ ܠܩܕܡ ܬܘܐ ܐܘ ܡܝܕܢܘ ܘܐܥܠܝܡܕܢ ܒܘ ܚܝܠܘ ܕܐܠܗܐ، ܝܥܢܝ ܠܓ ܡܬܝܩܢܘ ܕܚܘܣܪܝܢܢ ܟܠܗ ܐܥܡܢ̈ܐ ܘܟܠܗ ܒܠܒܘ ܒܣܝܡܘ ܘܟܠܗ ܟܒܥܝ ܐܝ ܥܠܝܡܘܬܐ ܟܒܥܐ ܐܘ Gemeindezentrum ܐܢܐ ܗܘܝܢܐ ܥܡ ܚܙܘܙ̈ܐ ܡܕܒܪ̈ܢܐ. ܘܡܘܚܐ ܬܘܕܝ ܠܟܠܗ ܘܟܘܫܘܢ ܠܐܝ عمارة ܕܝܥܝ ܬܣܐ ܐܝ جماعة ܕܡܪ ܓܝܘܪܓܝܣ ܐܕܝܘܡܐ، ܬܘܕܝ ܠܟܠܟܘ، ܥܘܡܪ ܒܝܬܐ ܕܟܠܟܘ. ܬܘܕܝ، ܬܘܕܝ ܐܠܘܟ ܣܬܝ. ܓܘܪܓ ܒܩܟ، ܡܐ ܐܘܣܬܘܪܝܐ ܗܝܣܬ ܟܘܡ ܩܕܡܟܘ، ܡܘ ܥܘܝܪܘ ܠܐܝ ܥܕܬܐ ܕܡܪ ܓܝܘܪܓܝܣ ܕܘܫܢܘ ܡܥܕܪܢܘܬܘ. ܦܪܓܘܢܐ، ܡܝܩܪܐ، ܬܠܦܘܢ ܦܬܝܚܐ ܝܢܐ، ܗܘ ܟܘܫܡܥܘܬܘ ܒܫܘܪܐ ܘܟܐ ܝܢܐ ܩܕ ܚܕ ܚܘܙܐ ܚܬܘ ܡܝܩܪܘ ܕܘܝܕܢ ܡܢ ܒܪܚܫܐ ܐܘܟܐ، ܡܢ ܒܣܝܡܘ ܟܘ ܡܚܟܐ، ܚܕ ܟܘܬܐ ܠܗ ܟܐ ܟܘܒܥ معاون ܡܕܐ ܐܘܟܐ، ܗܟܐ ܦܐܫܬܢ ܡܕܐ، ܦܐܫܬܢ ܘܡܕܢܐ ܕܩܘܕܪܝܢܐ ܡܩܝܡܝܢܐ ܠܢ ܕܘܟܘܬܐ، ܩܝܢܐ ܕܝܘܠܦܢܘܢ، ܡܕܪܫܘܬܘܢ، ܥܕܬܐ، ܕܘܟܬܐ ܕܘ ܥܡܢܐ ܕܠܘ ܬܡܪܟܝܢܐ ܥܘܡܪܐ، ܒܘ ܚܝܠܐ ܕܐܠܗܐ ܕܠܘ ܡܘܬ ܒܚܝܐ، ܒܣ ܒܘ ܢܘܩܙܘ ܚܕ ܒܬ ܟܘܬܐ ܬܘܐ ܟܝܒܐ ܡܠܬܡܘ ܥܡܘ ܡܘܪܚ ܟܠ ܚܕ ܡܢܟܘ ܛܪܘܡ ܓܪܒ، ܡܘ ܕܘ ܬܠܦܘܢ، ܐܘ ܒܬܠܦܘܢ، ܐܘ ܒܕܪܒܘܢܐ ܐܚܪܢܐ ܟܘܬܒܠܢ ܗܘܐ ܗܝܣܬ ܫܘܪܝܟܘ ܒܘ ܒܢܝܘܢܐ ܕܝܥܝ ܬܬܐ ܝܢܐ ܩܕ ܘܬܠܟܘ ܡܪܘ ܐܡܝܪܘ ܫܡܐ ܕܫܩܨܬ ܟܠܡ ܬܠܦܘܢ ܡܕܝܢܐ. ܚܕ ܐܚܘܢܘ ܡܝܩܪܘ ܐܝܣܚܩ ܐܝܕܝ، ܡܢ ܟܘܠܢ، ܚܚܘܝܘ. ܟܘܒܐ ܡܬܐ ܥܘܝܪܘ ܥܠ ܪܘܚܘ ܕܡܝܢܐ ܕܘ ܒܒܐ ܘܕܝܡܐ ܘܗܢܝ ܬܘܡܐ ܘܣܦܪܐ، ܠܘ ܚܝܪܬܐ، ܠܘ ܗܢܬܐ ܟܘܒ ܡܩܕܡ ܗܝܣܐ ܡܬܐ ܥܘܝܪܘ. ܘܗܪܟܐ ܐܡܛܝܠܘܟ بحث ܕܡܝܢܐ ܕܝ ܥܠܝܡܘܬܝܕܢ. ܐܝ ܥܠܝܡܘܬܝܕܢ ܘܚܘܕܪܝܕܢ. ܕܒܥܕ ܒܬܪ، ܡܚܕܪ ܪܘܚܘܟ ܣܬ ܛܘܬܪ ܬܘܝܠܘܟ وقت. ܠܐ، ܠܐ، ܝܥܢܝ ܟܡܠܬ ܡܝܕܥ، ܠܐ ܡܟܡܠ ܓܡܘܠܐ، ܕܡܩܕܡܐ ܗܢܟܣܬܐ 1000 ܥܘܝܪܘ. ܕܡܝܢܐ ܥܠܝܡܐ ܠܠܝܢܘ ܕܡܝܢܐ ܐܝ معاونܬܐ، ܝܥܢܝ ܚܕ ܡܫܟ ܕܡܝܢܐ ܐܝܢܐ ܩܕ ܚܘܕܪܘ ܘܗܘܟܐ ܒܡܘܬܒܘ ܥܠܝܡܘܬܘ ܘܐܝܢܐ ܩܕ ܗܘܟܐ ܟܠܗ، ܗܘܟܐ ܒܠܒܘ ܒܣܝܡܘ ܕܥܘܕܝ ܥܡ ܚܕܘܕܐ، ܡܝ ܪܝܫܘܢܘܬܘ ܕܡܝܢܐ ܕܓܢ ܟܝܟܟ، ܘܐܚܘܪܘܢܝܕܐ ܓܠܒܐ ܡܢܗ ܗܪܟܢܐ ܬܘܕܝ ܠܐܠܟܘܣܐ، ܕܡܩܕܡܟܘ ܐܝ معاونܬܐ، ܐܝ ܡܥܕܪܢܘܬܘ 1000 ܥܘܝܪܘ. ܬܘܕܝ ܠܟܠܝܟܘ. ܟܬܠܢ ܡܕܝܢܐ ܘܬܠܦܘܢ ܒܬ ܟܬܠܢ ܫܡܘܢܐ ܩܘܪܝܢܐ ܢܟܒ ܚܘܕܝ. ܡܕܝܢܐ ܘܬܠܦܘܢ ܐܘܠܐ ܡܟܠܝܢܐ ܠܗ. ܡܪܝܡ ܐܝܬܟܝܢ ܡܝ ܒܝܒܪܐ، ܒܪܝܟ ܪܡܫܘ، ܒܫܝܢܘ ܒܫܠܘܡܘ. ܛܘܒܘ، ܫܠܘܡܐ ܥܠܝܟܘ. ܫܝܢܘ ܒܫܠܘܡܘ. ܒܪܟ ܡܪ، ܢܘܐ ܒܘܢܐ. ܫܝܢܘ ܥܠ ܥܝܢܐ. ܐܘܢܣܬܐ ܟܘܒܘܢܘ ܗܪܟܐ ܡܘ ܥܘܝܪܘ ܠܝ ܥܕܬܐ ܕܡܪ ܓܝܘܪܓܝܣ، ܚܝܪ ܕܝܕܢ، ܕܐܢܐ ܥܝܡܐ. ܬܘܕܝ، ܐܠܗܐ ܟܘܬܘ ܚܝܪ ܕܝܕܟ، ܬܘܕܝ ܓܠܒܐ، ܐܠܗܐ ܗܪܟܐ ܓܕܘܒܢܐ ܠܐܒܪܗܝܡ ܟܠܝܟ. ܐܝ، ܟܝܒܟ ܕܘܒܬ ܠܐܒܪܗܝܡ ܟܠܝܟ ܐܝܟ ܡܠܚܩ ܠܢܐ. ܬܘܕܝ ܓܠܒܐ، ܥܘܡܪ ܡܘܟܘܪܐ. ܐܝ، ܠܘ ܡܕܐ ܡܪ ܓܝܘܪܓܝܣ ܡܥܘܢܟܘ، ܐܘܬܐ ܒܘܣܣܝܘ ܚܒܪܘ ܠܩܡܝܬܝܟܘ ܢܘܛܪܟܘ. ܬܘܕܝ ܓܠܒܐ. ܐܝ، ܦܘܫܘ ܒܫܠܘܡܘ. ܬܘܕܝ ܠܡܐ ܠܗ ܒܣܝܡܐ. ܗܢܝ ܗܘܟܐ ܡܩܓܪܘ ܚܡܢܐ ܚܒܪܢܐ ܘܚܕ ܡܝܩܡ ܕܣ ܦܝܫܝ تاريخ. ܬܘܕܝ ܓܠܒܐ. ܬܘܝܠܗ ܚܒܪܐ ܐܚܪܢܐ ܩܛܝܫܐ ܘܬܠܦܘܢܐ ܗܘܟܘܪܘ ܚܡܢܐ ܡܠܬܡܢܢܐ. ܬܘܕܝ ܠܘ ܬܠܦܘܢܝܕܟ، ܘܗܘ ܗܬܘܣܬܐ ܗܢܝ ܕܟܘܒܘܬܘ ܡܝܠܪܘ ܠܗܘ ܐܟܠܐ ܘܬܠܢ ܗܫ ܚܙܠܟܘ ܐܝܕܝ ܗܘ ܣܡܚܬ ܥܠܝ ܒܘܫ ܟܠܢ ܛܘܓܙܐ. ܕܝܢܐ ܩܕ ܒܘܬܘ ܠܫܚܨ ܡܡܛܝܢ ܡܘ ܥܝ ܒܘܝܣܟ ܕܘܡܪ ܐܠܘ ܣܬܐ ܡܘ ܥܘܝܪܘ. ܗܘ ܬܟܪܢܘ ܓܠܒܐ ܡܥܓܒ ܠܝ ܕܚܘܬܢܝ ܦܪܝܕܐ ܘܠܘ؟ ܠܐ، ܡܪܝܡ. ܡܪܝܡ، ܡܪܝܡ، ܫܘܒܩܢܐ. ܡܪܝܡ، ܒܘܫ ܟܠܢ ܐܝܢܐ ܩܕ ܒܘܬܘ ܠܫܚܨ ܡܡܛܠܐ ܡܝܢܐ ܟܦܘܬܝܕܐ ܣܟ ܡܚܬ ܒܢܘܩܙܘ ܚܘܬܝ ܗܢܘܢ ܡܬܐ، ܬܘܕܝ ܓܠܒܐ. ܐܝ ܦܪܝܕܐ ܒܬܪ، ܝܐ ܦܪܝܕܐ ܐܝܕܝܢ ܡܝ ܓܘ ܬܪܣܠܘ، ܒܪܝܟ ܪܡܫܘ. ܫܝܢܘ ܒܫܠܘܡܘ. ܛܘܒܘ. ܫܝܢܘ ܒܫܠܘܡܘ، ܦܩܘܕ. ܐܘܢ ܝܡ ܠܘ ܡܪܘ ܓܝܢܘ. ܗܐ، ܐܗܠܝܢ، ܐܗܠܝܢ، ܒܫܝܢܘ، ܒܫܝܢܘ. ܬܘܕܝ ܓܠܒܐ. ܐܘܢܣܬܐ ܓܕܘܒܘܢܘ 50 ܥܘܝܪܘ، ܣܕܩܐ ܒܩܪܐ ܕܐܢܐ ܥܝܡܝܕܝ. ܐܠܗܐ ܛܘܪܐ. ܬܘܕܝ ܓܠܒܐ، ܥܘܡܪ ܡܘܟܘܪܐ ܒܝܬܟ. ܕܬܚܘܣܬܐ. ܘܫܠܘܡܐ، ܫܠܘܡܐ ܠܚܕܝܪ̈ܐ ܟܠܗ، ܐܠܗܐ ܡܣܥܕܟܘ، ܘܐܝ ܥܕܬܐ ܗܘܝܐ ܥܠܘ ܚܝܪ ܡܘ ܒܪܝܟܐ. ܬܘܕܝ. ܡܚܣܝܡܘ ܒܒܝܕܟ. ܐܠܗܐ ܥܡܝܟܘ. ܡܡܢܘܢ ܓܠܒܐ. ܬܘܕܝ، ܬܘܕܝ، ܛܘܒܘ ܐܠܟ ܣܢ ܡܩܡ ܠܟ ܐܒܢܐ ܒܘܫ ܟܠܢܘ، ܬܘܕܝ ܐܠܟ. ܡܠܦܘܢܐ ܡܚܕܪ ܪܘܚܝܟܘ ܒܬܪ ܟܦܚܘ ܙܡܪܘܬܢ ܗܘܠ ܕܡܝܢܐ ܐܚܢܐ، ܐܢ ܫܡܘܢܐ ܕܐܬܝܠܢ. ܗܘ ܚܕܝܪܐ ܟܝܬܘ ܟܘܡ ܫܠܘܡܐ ܡܠܦܘܢܘ، ܐܘܢܘ ܓܒܪܝܐܝܠ ܘܙܟܝܐ ܐܪܡ، ܟܘܡ ܩܕܡܝܢܐ ܥܠ ܪܘܚܘ ܕܒܒܢ ܕܝܡܢ ܝܥܩܘܒ ܘܣܝܕܐ، ܣܕܐ ܟܡܝܠܐ ܘܕܢܚܘ ܦܪܝܕܐ، 500 ܝܘܪܘ ܡܥܕܪܢܘܬܘ ܠܘ ܒܢܝܘܢܐ ܕܝ ܥܕܬܐ ܕܡܪ ܓܝܘܪܓܝܣ ܘܓܒܪܝܐܝܠ ܐܪܡ، ܒܘ ܫܪܫܝܕܐ ܡܝ ܡܙܝܙܚ ܝܘ. ܐܢܐ ܟܟܐ ܟܘܡ ܥܠܝܢܐ ܢܫ ܡܙܕܘܬ ܠܗ ܚܝܪܬ ܠܘܩܣܘ. ܠܐ، ܠܐ. ܬܘܕܝ ܓܠܒܐ ܠܓܒܪܝܐܝܠ ܗܝܣܐ ܡܚܘܪܘܢܐ ܥܬܝܩܐ، ܘܕܟܬܝܘ ܗܝܣܐ ܗܘܟܐ إنسان ܐܘܡܬܢܘܝܘ، ܘܕܟܬܝܘ ܡܥܕܪܘܢܘ. ܬܘܕܝ ܓܠܒܐ ܐܠܣ. ܡܪܘ ܗܬܘܣܬܐ. ܟܝܬܘ ܟܡܘ ܫܡܘܢܝ ܥܕܘܕ ܡܫܕܪ ܠܗ، ܡܝܩܪܘ ܕܐܠܝܣ ܓܠܢ ܟܘܡܪ ܗܝ، ܒܘ ܚܘܕܪܘ ܘܕ ܥܡܘ ܝܘܚܢ ܕܘܝܠܗ ܬܠܦܘܢ. ܟܘܡܪ ܢܩܠܐ ܚܪܬܐ ܡܘ ܥܘܝܪܘ ܡܝ ܓܒܝܣܬܐ. ܢܘܐ ܟܠܝܟ، ܐܘܐ ܒܪܘ ܕܡܪܬ ܟܠܝܟ، ܝܙܕ ܟܬܝܘ ܫܡܘܫܘ ܡܕܝܠܢ ܒܝ ܥܕܬܝܠܢ، ܟܘܡܪ ܡܓܒܝܣܬܐ ܡܘ ܐܘܝܪܘ. ܘܟܝܬܘ ܐܘܡܝܩܪܘ ܕܢܕܝܡ ܐܘܢܘܝܪܕܝ ܚܚܘܝܘ ܟܘܬܐ ܡܝ ܒܝܬܝܟܗܝܡ، ܝܙܕ ܟܘܡܩܕܡ 200 ܐܘܝܪܘ. ܘܝܘܠܝܘܣ ܘܣܢܕܪܐ ܐܘܪܟ ܒܝ ܫܡܘܫܘ ܡܝ ܓܘܦܝܢܓܢ، ܝܙܕ ܟܘܡܩܕܡܝ 100 ܐܘܝܪܘ. ܟܡܝܢܐ ܬܘܕܝ ܠܟܠܟܘ. ܥܘܡܪ ܡܘܟܘܪܐ ܒܝܬܝܘ ܟܬܪܟܐ ܟܡܘܫܡܘ، ܐܝܢܐ ܩܡ ܡܬܝܩܢ ܐܕܝܘܡ ܐܝܢܐ ܩܕ ܐܬܝܢܘ ܒܘ ܕܪܒܘ. ܚܙܠܗ ܕܘܡܢܘ ܒܘ ܪܟܠܡ ܒܘ ܬܠܒܙܝܘܢ ܒܘ ܚܦܪܘܣ ܚܙܘܬ ܟܘܢܘܦܩ. ܗܘܐ ܠܝ ܬܠܦܘܢܐ ܘܐܢܙܐ ܐܢܐ ܩܐ ܟܝܬܘ ܫܡܘܢܐ، ܠܘ ܟܘܒܥܢܘ ܛܘܥܝܢܐ، ܠܘ ܟܘܝܛܘ. ܟܝܬܘ ܚܕܘܡܢܝ ܕܝܠܘܢ ܠܘ ܟܘܒܥܢܘ ܛܘܥܝܢܐ، ܚܠܬܘ ܫܘܦܢܐ ܓܘܟ ܟܘܡܬܝܩܢܘ ܡܪܟܐ ܡܝ ܓܘ ܬܪܣܠܘܝܘܣܬܐ. ܓܓܠܢܘ ܐܥܡܡ ܡܫܕܪܘ ܠܢ 1400 ܐܘܝܪܘ، ܘܐܟܬܘ ܢܩܠܐ ܚܪܝܬܘ ܥܕܘ ܡܝܩܡ ܒܬܪܬܝ ܫܒܐ ܡܫܕܪܘ ܠܢ 600 ܐܘܝܪܘ ܚܪ̈ܢܐ. ܟܡܝܢܐ ܬܘܕܝ ܐܠܟ ܘܠܝܚܘ ܒܝܕܟ. ܘܐܠܗܘ ܡܚܣܐ ܥܢܝ ܕܝܕܟ ܟܠܗ ܓܘܢܘܝܬ. ܟܝܬܘ ܓܒܪܘ ܐܝܢܓܐ ܕܡܩܕܡ ܠܗ 1000 ܐܘܝܪܘ، ܢܘܪܣܢ ܩܪܓܘܢ ܗܝ ܣܐ ܡܝ ܓܒܢ ܡܝ ܐܗܠܢ ܕܡܩܕܡ ܠܗ 100، ܢܝܟܘܠܣ ܐܘܐ ܒܪܘ 50، ܘܐܝ ܒܪܬܝܬܐ ܦܛܪܝܣܝܐ 20، ܕܘܐ ܚܘܢܝܕܐ ܡܝܩܡ ܐܘܟܐ ܒܠܘܝ ܝܪܚܘ ܕܡܚܣܐ ܘܐ ܥܘܡܪܗ 39 ܫܢ̈ܐ. ܡܪܟܐ ܟܡܝܢܐ ܢܩܠܐ ܚܪܝܬܘ ܕܡܘܪܝܘ ܐܠܗܘ ܕܡܚܣܐ ܠܗ، ܘܪܝܫܘ ܒܣܝܡܘ ܠܐܝܩܪܬܘ ܕܒܝܩܝܐ ܓܘܢܘܝܬ. ܟܝܬܘ ܕܢܝܐܝܠ ܣܪܝ، ܢܩܠܐ ܚܪܝܬܘ ܕܡܩܕܡ ܠܗ 100 ܐܘܝܪܘ، ܣܢܕܪܐ ܐܣܢ ܣܪܝ 100 ܐܘܝܪܘ، ܟܝܬܘ ܐܠܝܙܒܬ ܣܪܝ ܢܩܠܐ ܚܪܝܬܘ 100 ܐܘܝܪܘ، ܠܘܟܣ ܐܘܪܝ ܗܝ ܕܟܬܝܘ ܢܩܠܐ ܚܪܝܬܘ ܚܡܐ ܫܡܘܫܝܕܢ، ܘܟܘܡܬܝܩܢܘ ܗܪܟܐ ܒܝܢܘܬܢ ܝܘܣܬܐ، ܗܝ ܣܐ ܕܡܩܕܡ ܠܗ 100 ܐܘܝܪܘ. ܐܝܘܢ ܘܡܝܠܢܝ ܐܘܪܝ ܟܬܐ ܥܡܬܠܘܬܘܢ ܥܝܡܬܐ، ܗܢܐ ܙܐ ܕܡܩܕܡܐ، ܥܘܡܪ ܐܘܢܘܟ ܕܘ ܒܝܢܘܡܘ، ܐܝ ܒܬ ܙܘܓܝ ܕܝܡܘ، ܘܟܠܢܐ ܥܝܡܘ ܡܢܗ ܡܩܕܡ ܠܗ 100 ܐܘܝܪܘ، ܟܘܢ 500 ܐܘܝܪܘ، ܟܡܝܢܐ ܠܗ ܬܘܕܝ ܓܠܒܐ، ܘܥܡܬܐ ܙܐ ܕܟܬܝܘ ܚܐ ܡܗܕܘܡܐ ܕܘܡܢܘ ܕܘܡܘ ܬܒܝܕܢ ܗܢܘ ܕܟܡܝܢܐ ܐܝܘܢ ܐܘܪܝ. ܚܙܢܝ ܐܘܢ ܒܝ ܓܠܘ، ܗܝ ܣܬܐ ܡܝ ܒܝܬܝܟܗܝܡ، ܐܕܝܘܡ ܕܚܙܐ ܠܗ ܒܘ ܦܪܘܣ ܚܙܘ، ܡܫܕܪ ܠܗ ܥܘܡܪ ܕܡܩܕܡܢܘ 100 ܐܘܝܪܘ. ܟܝܬܘ ܓܪܝܒܐ ܬܫܬܟܝܢ ܘܣܡܐ ܬܫܬܟܝܢ ܗܢܝ ܒܝ ܟܠܘܢܐ، ܡܝ ܓܘܦܝܢܓܢ، ܗܢܐ ܙܐ ܢܩܠܐ ܚܪܝܬܘ ܕܟܘܡܩܕܡܝ 100 ܐܘܝܪܘ. ܘܟܝܬܘ ܗܪܟܐ ܓܒܪܝܐ ܘܪܫ، ܕܝܗ ܙܐ ܕܡܩܕܡ ܠܗ ܠܢ 300 ܐܘܝܪܘ، ܘܕܝ ܒܬ ܙܘܓܝ ܕܗ ܒܣܢܐ ܕܟܬܝܘ ܕܝܠܘܢܘܝܬ ܥܕܘ ܟܝܘܬܘ ܒܝ ܩܣܬܐ ܚܢܐ ܒܒܝܬܢ، ܟܘܛܠܒܝܢܐ ܡܘ ܡܘܪܕܢ ܝܫܘܥ ܡܫܝܚܘ، ܕܡܢܚ ܠܗ ܘܢܩܠܐ ܚܪܝܬܘ ܕܡܕܥܪ ܠܗ ܒܚܘܠܡܢܘ ܛܒܘ ܠܘ ܒܝܬܝܕܐ، ܗܝ ܣܬܐ ܕܡܩܕܡ ܠܗ ܠܢ 300 ܐܘܝܪܘ. ܚܢܘ ܙܪܢ ܗܢܘ ܐܚܘܢܝܘ، ܗܝ ܙܐ ܕܡܩܕܡ ܠܗ 200 ܐܘܝܪܘ. ܟܝܬܘ ܦܪܘܩ ܬܘܩ ܡܝ ܓܘܦܝܢܓܢ، ܗܝ ܙܐ ܕܡܩܕܡ ܠܗ ܠܢ 200 ܐܘܝܪܘ ܐܕܝܘܡܐ، ܘܕܟܬܝܘ ܐܘ ܒܒܘ ܐܝܡܘ ܕܟܬܢܐ ܟܝܘܐ ܥܘܡܪ ܕܝܠܘܢܘܝܬ ܟܘܒܥܢܘ ܕܡܨܠܘܬܘܢܐ ܘܕܘܥܘܬܘܢܐ. ܡܪܟܐ ܟܡܝܢܐ ܠܢܝ ܟܠܗ ܬܘܕܝ ܓܠܒܐ، ܥܘܡܪ ܡܘܟܘܪܐ ܒܝܬܐ ܕܟܠܗ، ܘܐܠܗܘ ܡܢܚ ܐ ܟܝܘܐ ܕܟܬܟܘ ܘܕܡܚܡܝ ܚܣܢ ܐ ܥܢܝ ܕܗ ܟܠܟܘ ܓܘܢܘܝܬ. ܬܘܕܝ ܘܥܘܡܪ ܡܘܟܘܪܐ ܒܝܬܝܟܘ. ܟܝܬܘ ܗܫܡܘܢܐ ܓܠܒܐ ܒܥܡܝܣܬܐ ܡܝܕܝܢܐ ܬܠܦܘܢܐ ܘܫܦܩܘܢܐ ܡܠܦܘܢܘ ܟܠܝ ܫܡܘ ܚܪ̈ܢܐ ܡܣܝܡܝܢܐ ܗܬܘ. ܩܡܘ ܠܝܬ ܡܝܕܝܢܐ ܬܠܦܘܢܐ؟ ܐܝܕܢ ܡܘܪܕ ܐܘܙܕܡܝܪ ܡܝ ܒܝܬܝܟܗܝܡ، ܒܪܝܟ ܪܡܫܘ، ܒܫܝܢܘ ܒܫܠܘܡܘ ܠܝܬ ܚܪܣܬܘ. ܒܪܝܟ ܪܡܫܘ. ܦܘܬ ܩܘܕܪܘܬܘ ܬܠܦܘܢܐ ܟܪܝܘ ܫܦܩܘܢܘ ܩܘܛܥܢܐ ܓܠܝܕܘܟ. ܐܝ، ܦܘܬ. ܒܪܝܟ، ܒܫܝܢܘ ܚܪܙܘ. ܒܪܟ ܡܪܝ ܐܒܘܢܐ، ܫܠܘܡܘ ܡܘܬܒܘ ܥܕܬܘܢܘ. ܐܚܢܢ ܣܬܐ ܗܪܟܐ ܒܫܡܐ ܕܚܘܪܙܐ ܕܘ ܐܒܘܢܐ ܡܕܪܝܢܢ ܟܘ ܒ1000 ܐܘܝܪܘ، ܘܟܡܝܢܐ ܥܕܬܟܘ ܝܘܡܐ ܒܪܝܟܐ ܘܥܠܘ ܚܝܪ، ܘܐܢ ܫܐ ܐܠܗ ܘܝܘܡܐ ܕܝܦܬܚܬܘ ܣܬܐ ܟܚܕܪܝܢܐ ܓܒܝܟܘ ܘܟܚܘܙܝܢܐ ܚܕܘܕܐ ܬܡܘ ܘܟܫܝܪܘܬܘ. ܬܘܕܝ ܓܠܒܐ ܚܘܪܙܘ، ܐܠܗܘ ܛܘܪܐ ܗܬ ܘܚܘܪܙܐ ܕܟܠܗ. ܦܨܝܚܘܢ ܘܐܦܟܘ ܓܠܒܐ، ܬܘܕܝ. ܥܘܡܪ ܡܘܟܘܪܐ ܒܝܬܝܟܘ. ܬܘܕܝ ܒܫܝܢܐ. ܡܝܩܪܘ ܚܘܪܙܘ ܕܘ ܐܒܘܢܐ، ܕܘܡܢܘܟ ܡܝܕܫ ܡܢ ܬܪܣܢܐ ܓܠܝܕܘܟ ܡܩܒܠܬ. ܒܫܝܢܘ، ܝܐ. ܐܢܐ ܩܚܪܬܘ ܠܡܬܝ ܥܕܬܟܘ. ܗܬ ܣܬܘܬ ܫܘܪܝܟܘ ܡܚܬܠܘܟ ܡܝܕܐ ܗܘܝܘ ܕܝܕܘܟ ܣܬܐ. ܠܘ ܦܐܫ ܕܬܐ ܥܕܬܘ ܕܟܘܠܢܝܘ ܕܝܕܘܟ ܥܕܘ ܝܙܬ ܗܬ ܣܬܐ ܚܘܬܝܐ ܗܘܬ ܫܘܪܝܟܘ ܒܐ ܬܘܕܝ ܠܡܥܕܪܘܢ. ܝܥܢܝ، ܗܘ ܚܝܘ ܕܬܟܘܝܘ ܒܣ ܕܟܘܠܢܝܘ ܚܒܪܘܟܝܘ. ܬܘܕܝ ܓܠܒܐ. ܝܠܐ، ܐܠܗܘ ܥܡܘܟ ܣܪ ܒܫܠܘܡܘ. ܡܠܟܐ ܐܘܙ ܡܝ ܦܪ ܡܠܦܘܢܘ، ܒܫܝܢܘ ܒܫܠܘܡܘ، ܒܪܝܟ ܪܡܫܘ، ܫܡܘܫܘ ܡܠܟܐ. ܒܪܝܟ ܪܡܫܘ، ܡܠܦܘܢܘ ܒܢܝܡܝܢ، ܟܘܡܢܘ ܠܐܒܘܢ ܩܫܐ ܝܥܩܘܒ، ܒܪܟ ܡܪܝ. ܘܠܐ ܐܘܪܚܐ ܟܠܗ، ܘܕܘ ܣܬܘܕܝܘ ܟܠܗ، ܫܠܘܡܐ ܘܐܝܩܘܪܐ. ܐܘܢ ܣܬܐ ܐܘ ܕܘܫܢܐ ܐܝܕܝ ܠܥܕܬܐ ܕܡܪܝ ܓܝܘܪܓܝܣ 100 ܐܘܝܪܘ. ܘܟܛܠܒܢ ܢܫܘܫܘܬܘ، ܚܝ̈ܐ ܝܪ̈ܝܟܐ ܘܒܣܝܡ̈ܐ ܘܟܫܝܪܘܬܘ. ܬܘܕܝ. ܬܘܕܝ، ܥܘܡܪ ܡܘܟܘܪܐ ܒܝܬܘܟ. ܬܘܕܝ. ܬܠܦܘܢܐ ܘܟܘ ܟܘܠܢ، ܬܠܦܘܢܐ، ܡܐ ܒܛܝܢܢ ܟܘ ܟܠܝܐ، ܩܪܝܐ ܐܒܘܢܐ ܫܡܬܐ ܣܬ ܓܘ ܕܘܥܬܐ ܕܡܬ ܫܡܝܐ ܣܬ. ܣܝܕܐ ܒܘܠܘܢ 150 ܐܘܪܘ، ܬܘܕܝ ܓܠܒܐ، ܥܘܡܪ ܡܘܟܘܪܐ ܒܝܬܟ، ܡܝ ܚܣܢܐ ܥܢܝ ܕܝܬܟܘ. ܬܘܕܝ. ܡܠܦܘܢܘ ܟܘܡܢܢ ܩܐ ܫܡܥܝܢܐ ܟܬܠܢ ܫܢܘܫܐ ܒܝܠܝܣ ܠܒܘܬܟ ܕܡܝܢܢܐ. ܦܩܘܕ، ܡܢ ܙܡܪܬܘܟ ܡܐ ܫܡܥܘܬ ܠܢ ܚܘܙܝܢܐ ܡܨܝܬܝܢܐ. ܦܩܘܕ. ܬܘܕܝ، ܬܘܕܝ ܡܠܦܢܐ ܫܒܘܠ ܙܡܪܬܬܟܘ. ܐܒܘܢܐ ܟܬܘ ܝܠܗ ܟܘܡܢ ܕܐܗܐ ܡܓܡܘܠܢ، ܕܐܗܐ ܡܕܒܢ ܕܝܕܘܡ ܟܡܝܠܢ. ܟܝܬܘ ܝܘܣܐ ܐܘܠܘܣ ܡܝ ܒܪܠܝܢ، ܗܝ ܙܐ ܕܡܩܕܡ ܠܗ ܠܢ 100 ܐܘܪܘ، ܡܘܪܝܐ ܐܠܗܐ ܕܡܩܒܠ ܡܝܢܗ. ܟܝܬܘ ܐܘ ܡܠܦܢܐ ܕܐܢ ܥܕܘ ܙܡܠܗ، ܡܠܦܢܐ ܫܒܘ، ܗܝ ܙܐ ܕܟܬܠܗ ܬܪܝ ܢܥܝܡ̈ܐ، ܥܠ ܫܡܐ ܕܨܠܝܒܐ، ܘܐܢܐ ܡܪܝܐ ܕܡܩܕܡ ܠܗ ܠܢ 200 ܐܘܪܘ. ܟܝܬܘ ܐܝܕܝܢ ܐܘܪܝ ܡܝ ܐܗܠܢ، ܗܝ ܙܐ ܕܡܩܕܡ ܠܗ 200 ܐܘܪܘ، ܘܟܝܬܘ ܝܥܩܘܒ ܐܘܕܘܢܟܝ، 200 ܐܘܪܘ ܡܩܕܡ ܠܗ ܕܟܝܬܘ ܡܝ ܫܘܝܨ، ܘܐܝܒܐ ܙܘܓܐ ܕܙܐ ܕܟܝܬܘ ܟܝܘܬܘ، ܡܪܟܐ ܕܟܘ ܛܠܒܝܢܐ ܡܘ ܡܪܕܢ ܝܫܘܥ ܡܫܝܚܐ ܕܡܢܚ ܠܗ ܘܕܐܘܒܐ ܠܗ ܚܘܠܡܢܘ ܓܡܝܪܘ ܘܐܨܠܘܬܘ ܕܘ ܩܕܝܫܐ ܕܢ ܡܪܝ ܓܝܘܪܓܝܣ ܕܗܘܢ ܐܥܡܐ ܘܕܡܢܝܚ ܠܗ. ܟܝܬܘ ܐܦܪܝܡ ܫܫܡܙ ܕܡܩܕܡ ܠܗ ܠܢ 500 ܐܘܪܘ، ܫܒܘ ܬܘܢܟ، ܗܝ ܘܐܢܐ ܒܢ̈ܐ ܘܐܢܐ ܒܓܝܕܐ ܐܕܝܘܡ ܕܟܬܘܣܬܐ، ܐܝܫܬܘ ܕܡܚܣܝܬܘ ܕܝܒܪ ܙܘܓܝܕܐ ܚܠܬܘ ܡܝܪܡ، ܕܡܩܕܡ ܠܢ 2000 ܐܘܪܘ ܠܫܢ ܐܘ ܝܘܡܢܘ، ܕܡܘܪܝܐ ܐܠܗܐ ܕܡܩܒܠ ܡܢܗ، ܘܕܡܫܘܐ ܠܚܠܬܘ ܡܝܪܡ ܠܡܠܟܘܬܐ ܕܝܗ ܐܫܡܝܘܢܝܬܘ. ܘܟܝܬܘ ܗܪܟܐ ܒܪܓܝܢ ܒܘܪܢ، ܕܗܝ ܙܐ ܕܡܩܕܡ ܠܗ 500 ܐܘܪܘ، ܕܐܘܐ ܒܪܘ ܡܠܐ ܒܘܪܢ، ܡܝܩܡ ܒܬܪܬܝ ܫܒ̈ܐ ܕܣܡܘ ܝܠܗ ܓܕܫܘ ܒܪܕܘܝܬܘ، ܕܟܬܝܘ ܓܠܒܐ، ܝܥܢܝ ܓܕܫܘ ܡܐܝܪܘ، ܘܟܝܘ ܠܗ ܓܠܒܐ، ܘܥܕܘ ܗܫ ܙܐ ܕܟܬܝܘ ܒܒܝܬ ܟܪܝܗ̈ܐ. ܟܘ ܛܠܒܝܢܐ ܡܘ ܡܪܕܢ ܝܫܘܥ ܡܫܝܚܐ، ܗܝ ܕܡܚܬ ܐܝܕܗ ܐܥܠܗ ܘܕܡܢܚ ܠܗ ܘܕܡܦܨܚ ܐܝܡܘ، ܐܝܒܬ ܙܘܓܝܕܗ ܘܢܥܝܡܝܕܗ ܐܝܒܗ ܘܢܩܠܐ ܚܪܝܬܘ، ܕܕܘܥܪ ܒܚܘܠܡܢܘ ܓܡܝܪܘ ܠܘ ܒܝܬܝܕܗ. ܟܝܬܘ ܗܪܟܐ ܚܢܐ ܘܦܗܝܡܐ ܘܪܫ، ܐܬܐ ܦܗܝܡܐ ܕܟܬܝܘ ܚܘܬܝ ܘܚܬܢܝܕܗ ܢܙ ܕܡܩܕܡܐ 500 ܐܘܪܘ، ܘܕܛܠܒܐ ܥܠ ܒܣܢܐ ܕܟܬܝܘ ܟܝܘܬܘ ܢܩܠܐ ܚܪܝܬܘ ܕܡܘܪܝܐ ܐܠܗܐ ܕܡܢܚ ܠܗ. ܟܪܝܣܬܝܢ ܘܓܣܝܟܐ ܓܠܘ ܡܝ ܓܘܦܝܢܓܢ ܡܩܕܡܐ 100 ܐܘܪܘ، ܘܚܘܠܘ ܡܪܬ ܓܘܠ ܘܦܗܝܡܐ ܓܘܠ ܕܟܬܝܘ ܐܝܒܐ ܙܘܓܝܕܗ ܡܝ ܒܪܠܝܢ. ܗܢܐ ܙܐ ܕܐܕܝܘܡ ܐܝܢܐ ܩܕ ܫܡܥ ܕܗܘܠܗ ܬܠܦܘܢ ܕܡܩܕܡ ܠܗ 500 ܐܘܪܘ، ܘܐܝܒܐ ܙܘܓܝܕܗ ܚܠܬܘ ܦܗܝܡܐ ܕܟܬܝܘ ܟܝܘܬܘ ܕܡܘܪܝܐ ܐܠܗܐ ܕܡܢܚ ܠܗ ܘܟܡܝܢܐ ܬܘܕܝ ܓܠܒܐ، ܘܥܘܡܪ ܒܝܬܐ ܕܟܠ ܚܕ ܕܟܡܫܕܪ ܐܫܡܘ ܓܠܒܐ، ܕܡܘܪܝܐ ܐܠܗܐ ܕܡܩܒܠ ܡܢܗ ܘܡܩܒܠ ܘܓܪܬܗ ܘܡܚܠܦ ܡܕܥܪ ܥܠܗ ܒ30 ܘܒ60 ܘܒ100 ܟܝܬܘ ܐܝܫ ܓܠܒܐ ܒܣ ܒܬܪ ܟܡܢ ܒܠܟܐ ܒܘܕܐ ܟܠ ܫܒܛܐ ܕܡܝܢܐ ما شاء الله ܟܘܬܡ ܫܘܪܟ ܟܬܡܣܬ ܟܐܬܝ ܟܘ ܟܬܒܝ. ܣܘܥܕ ܝܥܩܘܒ ܡܝ ܐܗܠܢ ܒܘ ܬܠܦܘܢ، ܒܪܝܟ ܪܡܫܘ، ܒܫܝܢܐ ܒܫܠܡܐ. ܫܠܡܐ ܥܠܝܟܘ، ܒܪܟ ܡܪܢ ܠܘ ܐܒܘܢܐ، ܐܢܐ ܣܘܥܕ ܝܥܩܘܒ ܢܘ ܡܝ ܐܗܠܢ. ܒܫܝܢܐ ܒܫܠܡܐ. ܒܫܝܢܐ ܥܠ ܥܝܢܐ. ܬܘܕܝ ܘܗܘܝܐ ܥܠܘ ܚܝܪ ܥܝܬܘ، ܘܐܢܐ ܣܟ ܒܥܘܢܐ ܕܒܘܢܐ 100 ܐܘܪܘ ܚܝܪ ܕܡܝܬܐ. ܬܘܕܝ ܓܠܒܐ ܚܠܬܘ ܣܘܥܕ، ܐܠܗܐ ܛܘܪܢܐ ܥܡܝܕܟ، ܘܡܚܠ ܡܚܣܐ ܘܙܠܡܝܕܟ ܕܘܟܬܐ ܡܠܟܘܬܘ. ܬܘܕܝ ܓܠܒܐ. ܬܘܕܝ، ܘܗܘܝܐ ܥܠܘ ܚܝܪ. ܬܘܕܝ، ܬܘܕܝ. ܘܟܘܒܘܢ ܫܠܡܐ ܠܢܫ̈ܐ ܕܐܗܠܢ ܟܠܗ، ܠܡܘܪܝ ܟܠܗ. ܥܠ ܥܝܢܐ، ܬܘܕܝ. ܟܬܟܘ ܡܢܐ ܕܝܕܝ. ܟܬܠܢ ܐܫܪ، ܟܝܬܘ ܡܕܠܝܢ ܘܫܬܝܦܢ ܐܘܓܘܪ 200 ܐܘܪܘ، ܟܝܬܘ ܓܝܘܪܓܝܣ ܐܘܓܘܪ 100 ܐܘܪܘ، ܟܬܪܝܢ ܓܘܡܘܫ 100 ܐܘܪܘ، ܘܗܪܟܐ ܟܬܘܠܗ ܠܝ ܨܒܪܝ، ܗܝ ܣܐ ܡܝ ܐܗܠܢ ܝܘ، ܨܪܝ، ܟܘܬܘ ܟܘܡܪ 200 ܐܘܪܘ، ܥܠܝܢܐ ܦܒܪܘ، ܨܒܪܝ ܨܪܝ، ܘ100 ܐܘܪܘ ܓܒܪܝܠ ܨܪܝ، 100 ܐܘܪܘ ܣܪܐ ܨܪܝ، ܘ100 ܐܘܪܘ ܡܪܝܐ ܨܪܝ. ܬܘܕܝ ܠܟܠܗ، ܘܐܠܗܐ ܟܘܬܘ ܚܘܬ ܟܡܝ ܐܘ ܚܝܪܬܐ، ܘܥܘܡܪ ܒܝܬܐ ܗܢܝ ܣܐ ܡܝ ܓܡܥܝܕܢ ܕܐܗܠܢ. ܒܫܝܢܐ. ܐܒܘܢܐ ܕܒܬ ܩܪܝܗܢܟ. ܬܘܕܝ. ܡܘܣܐ ܐܪܓܝܢ ܡܝ ܒܝܙܒܕܢ ܬܘܕܝ ܓܠܒܐ، ܘܥܡܘ ܓܒܪܘ ܐܘܢܣܟ، ܗܝ ܣܐ ܕܟܬܝܘ ܒܣܡܡ ܕܝܕܢ، ܟܡܝܢܐ ܬܘܕܝ ܓܠܒܐ ܥܘܡܪ ܡܘܟܘܪܐ ܒܝܬܝܟܘ، ܐܠܗܐ ܛܘܪܢܐ ܥܡܬܟܘ. ܗܢܐ ܙܐ ܕܡܩܕܡܐ 100 ܐܘܪܘ. ܟܬܠܢ ܡܩܒܘܠܐ ܒܢܝܡܝܢ، ܟܘܒܘ ܟܬܘܝܣܬܐ، ܟܘܒܘ 200 ܐܘܪܘ، ܡܩܒܘܠܐ ܒܢܝܡܝܢ ܐܓܢ ܡܝ ܗܡܒܘܪܓ، ܫܢ ܐܝܩܪܬܘ، ܫܢ ܣܠܘ ܐܓܢ، ܘܠܡܝܬܐ ܕܐܝܩܪܬܘ ܟܘܠܐ. ܐܒܘܢܐ ܡܕܥܪ ܥܠܗ. ܬܘܕܝ ܓܠܒܐ، ܐܠܗܐ ܡܢܚ ܟܝܘܐ، ܘܐܠܗܐ ܡܚܣܐ ܥܢܝܕܬܟܘ ܬܘܕܐ ܓܘܢܘ، ܬܘܕܝ ܥܘܡܪ ܡܘܟܘܪܐ ܒܝܬܝܟܘ. ܡܝ ܠܚܕܘ ܘܡܢܝܪܐ ܕܝܪܝ ܡܝ ܓܘܦܝܢܓܢ ܣܐ 100 ܘܪܩܐ. ܬܘܕܝ ܓܠܐ ܒܥܘܡܪܐ ܒܝܬܝܢܐ. ܩܐ ܟܘܡܢܘ ܟܝܬܘ ܫܡܘܢ ܗܪܟܐ ܓܠܐ ܒܓܒܝ ܕܠܘ ܛܘܥܝܢܢ. ܝܣܡܝܢܐ ܒܘ ܕܘܪܘ، ܘܟܘ ܩܪܝܒܢ ܬܪܘܝܘ ܣܠܝܡܢ ܡܩܕܫܘ، ܣܠܝܡܢ ܓܢ، ܕܟܘ ܒܒܘ ܕܘ ܡܝܩܪܘ ܕܘܢܐ، ܒܫܛܘܝܐ ܠܗ ܬܠܦܘܢ، ܟܘܡܪ ܟܘ ܒܚܝܪ ܕܝܕ ܥܠ ܪܘܚܘ ܕܘ ܒܒܘ ܓܪܓܘ، ܘܕܝܡܘ ܡܪܝܡ ܓܢ 100 ܐܘܪܘ، ܟܘܡܪ ܣܘ ܫܦܩܘܢܘ ܠܐܕܥܢܘ ܟܝܬܘ ܡܦܪܓܘܢܐ، ܟܘ ܒܠܚܐ ܫܠܘܡܐ ܕܐܢܐ ܩܚܪܬܘ، ܟܘܡܪ ܠܐܕܥܢܘ ܕܟܢܘܫܝܐ ܬܝܒܐ. ܟܝܬܘ ܣܬܘ ܓܢ، ܬܘܒܐ ܫܦܩܘܢܘ، ܗܣܐ ܟܘܝܘ ܬܡ ܒܠܡ ܥܡܬܝ ܟܘܝܐ ܚܘܬܘ ܕܒܒܝ، ܗܝܣܐ ܟܘ ܒܠܚܘ 100 ܐܘܪܘ ܡܥܕܪܢܘܬܘ، ܥܡܬܝ ܣܬܘ ܡܝ ܠܝܡܢ. ܬܘܕܝ. ܟܝܬܘ ܡܘܣܐ ܡܘܙܝܪ، ܝܕܝܥܘ ܒܫܘܓܠܐ ܟܘܬ ܟܘܝܐ ܡܕܐ ܒܕܘܟܬܘ ܕܐܝܡ ܥܘܢܘܢܘ، ܡܘܣܐ ܡܘܙܝܪ ܡܝ ܗܡܒܘܪܓ، ܟܘܡܪ ܟܘ ܛܠܒܢܘ ܠܝ ܒܠܡܢܝ ܩܘܪܝܢ ܩܡܘܠܝܬ، ܟܘ ܛܠܒܢܘ ܠܝ ܥܕܬܘ ܕܡܪܝ ܓܝܘܪܓܝܣ ܚܝܠܘ ܘܕܐܠܗ ܡܘܦܩܐ ܒܬܪܡܝܬܬܝ ܒܥܡܪܬܐ ܕܬܐ، ܟܘ ܒܥܕܘ ܒܠܚܘ ܝܣܐ 500 ܐܘܪܘ، ܡܘܣܐ ܡܘܙܝܪ ܡܝ ܗܡܒܘܪܓ. ܬܘܕܝ ܓܠܐ ܒܥܘܡܪܐ ܒܝܬܘܟ. ܗܝ ܒܕܐ ܡܠܝ ܟܡܢܘ ܡܕܐ ܟܝܬܘ ܕܥܡܝ ܟܘ ܚܒܝܒ ܓܒܪܝܠ ܗܪܟܐ ܡܝ ܓܘܬܪܣܠܘ، ܗܝܣܬܐ ܒܢܫ ܗܪܟܐ ܒܣܘܪܝܘܙܐ ܛܘ ܒܚܘܕܪܘ ܡܥܘܢܘܢܘ ܟܕܘܬܠܗ. ܟܘܡܪ 50 ܐܘܪܘ ܡܝܡܘ ܚܢܡ ܟܠܝܟ ܘܗܝܣܬܐ ܟܘ ܒܥ ܥܠ ܪܘܚܐ ܬܪܘܝ 100 ܐܘܪܘ ܗܝܣܬܐ ܠܥܕܬܘ ܕܡܪܝ ܓܝܘܪܓܝܣ. ܟܝܬܘ ܗܪܟܐ ܡܠܟܐ ܐܝܕܝ ܡܝ ܓܘܬܪܣܠܘ، ܟܘܡܪ 200 ܐܘܪܘ ܥܠܝܢܐ، ܘܡܪܝܡ ܕܝ ܓܠܘ 50 ܐܘܪܘ. ܐܢܝ ܣܬܐ ܡܝ ܓܘܬܪܣܠܘ، ܡܝ ܐܠܗܘ ܟܘܬܘ ܚܝܪ ܕܬܐ. ܬܘܕܝ ܓܠܒܐ ܡܠܟܐ ܠܝ ܚܘܒܬܟܘ، ܬܘܕܝ ܠܝ ܡܥܘܢܬܟܘ. ܘܟܬܠܢ ܗܪܟܐ ܐܚܘܢܘ ܡܝܩܪܘ ܐܝܕܝܢ ܐܨܠܢ ܡܝ ܦܕܪܒܘܪܢ، ܟܘܡܪ ܫܠܘܡܐ ܐܚܘܢܘ ܝܥܩܘܒ، ܐܘܢܘ ܣܬܐ ܟܘ ܒܥܢܘ ܡܥܕܪܢܘܬܘ ܕܘܒܝܢܘ ܠܝ ܥܕܬܟܘ 200 ܐܘܪܘ. ܬܘܕܝ ܓܠܒܐ ܐܝܕܝܢ ܠܝ ܚܘܒܝܕܘܟ ܐܚܘܢܘ، ܬܘܕܝ ܠܝ ܚܒܪܘܬܝܕܘܟ. ܘܟܝܬܘ ܗܪܟܐ ܐܠܝܙܒܬ ܟܠܓܢ، ܗܝܣܬܐ ܟܘ ܒܥܘ 100 ܐܘܪܘ ܥܠ ܪܘܚܘ ܕܘ ܒܒܝܕܐ ܫܡܥܘܢ ܒܝܪܘܠ. ܟܬܠܢ ܢܘܪܢ ܓܢܟ، ܟܡܐ ܫܠܘܡܘ ܠܚܐܕܝܪ̈ܐ ܠܝ ܬܚܪܙܬܘ، ܡܝ ܥܐܠܐ ܕܒܝ ܥܝܣܐ ܓܢܟ ܡܝ ܐܢܝܓܠܘܢ، ܗܬܘܢ ܗܐ ܟܕܘܬܢ ܛܘܡܝܢܝ، ܟܘ ܡܩܕܡܝܢܐ 100 ܐܘܪܘ ܠܥܕܬܘ ܕܡܪܝ ܓܝܘܪܓܝܣ، ܫܠܘܡܐ ܘܠܠܝܘ ܛܘܒܘ. ܬܘܕܝ. ܟܬ ܓܒܝ ܐܢܕܪܝܐܣ ܐܘܪܝ، ܝܘ ܚܘܪܙܝܕܝ ܟܘ ܡܥܕܪ ܒܘ ܥܕܢܘ 500 ܝܘܪܘ، ܝܥܢܝ ܓܒܘܝ ܕܐܢܐ ܥܝܡܝܕܐ، ܐܠܗܘ ܛܘܪܝܠܘ ܕܗܠ ܟܐ ܢܥܡܬܘ ܗܘܝ ܥܡܪܐ ܝܪܝܟܘ، ܟܘ ܡܩܕܡ 500 ܝܘܪܘ. ܘܟܝܬܘ ܓܒܝ ܡܬܝܐܣ ܐܝܙܢ، ܐܘ ܒܪܘ ܕܘ ܡܝܪܙܐ، ܢܡܪܗܘܦ، ܟܘ ܒܢܢ ܫܠܘܡܐ ܡܪܟܐ، ܟܘ ܡܩܕܡ ܗܝ ܙܐ 100 ܐܘܪܘ. ܗܘ ܟܘ ܫܒܗ ܡܕܐ ܕܘ ܝܥܩܘܒ ܫܦܩܘܢܘ، ܐܝ، ܡܪܝ ܐܫܡܥ ܐܒܘܢܐ. ܡܬܝ ܕܟܝܢ ܘܝܘܗܢܣ ܕܟܝܢ، ܝܘܗܢܣ ܟܬܝܘ ܗܝ ܙܐ 500 ܐܝܕܢ ܟܠ ܗܪܟܐ ܝܬܝܒܘ. ܡܬܝ ܘܐܚܘܢܘ ܪܒܘ، ܝܥܢܝ ܐܢܐ ܒܢܝ ܕܝܥܩܘܒ ܕܟܝܢ. ܐܬܝ ܐܢܐ ܩܠܫ ܡܕ ܝܥܩܘܒ ܕܟܝܢ ܙܐ 500 ܐܘܪܘ، ܟܠܝܗܝ ܥܡ ܚܕܘܕܐ ܟܘܢ 1000. ܬܘܕܝ ܓܠܒܐ، ܥܘܡܪ ܡܘܟܘܪܐ ܒܝܬܝܟܘ ܓܝܪܢ. ܐܬܠܘܬܐ ܒܢܝ ܕܝܥܩܘܒ ܕܟܝܢ ܟܘ ܒܢ 1000 ܐܘܪܘ ܢܟܣܐ. ܬܘܕܝ. ܟܬ ܚܘ ܡܕܫ؟ ܟܬ ܓܒܝ ܬܘܡܣ ܬܘܡܐ ܘܦܝܕܢ ܬܘܡܐ، 200 ܐܘܪܘ ܟܘ ܡܩܕܡܝ ܠܝ ܡܥܕܪܢܘܬܘ ܕܕܠܠܝܘ. ܝܐ ܥܡܢܘ ܕܝܕܢ ܟܬܠܗ ܡܕܘܢܐ ܚܩ ܢܩܛ ܚܟܘ ܡܩܚܪ، ܟܬܠܗ ܚܐ ܡܕܘܢܐ ܠܘ ܛܘܝܐ، ܒܣ ܒܝܘܡܐ ܗܘ ܚܕ ܕܝܣܐ ܚܠܒܐ ܟܘ ܒܣ ܟܘܡܪ ܓܒܝܢ ܕܝܕܐ. ܓܒܝܢ ܕܘ ܥܡܢܘ ܕܝܕܢ ܩܬ ܡܝ ܩܘܡܘ ܕܚܟܘ ܡܣܢܩ، حقيقة. ܗܝ ܟܘܡܪ ܐܘ ܪܘܚܡܘ ܐܝܢܐ ܩܬ ܗܘܐ ܕܘ ܝܘܡܘ ܕܟܬܝܘ ܩܫܝܘ ܘܥܡܘ ܣܪܝܘ، ܐܝܢܐ ܩܬ ܟܘܝܐ ܘܚܕ ܦܨܝܚܘܬܘ، ܚܐ ܒܠܟܐ ܟܘ ܛܘܥܕܘ ܒܣ ܒܫܪܘܪܘ ܐܘܢܘ ܡܝ ܟܠܠܗ ܒܝ ܟܘܡܢܘ. ܟܘܡܢܘ ܗܢܝ ܗܘܝ ܬܠܬܐ ܫܢ̈ܐ ܕܗܘܝܢܘ ܕܡܕܠܝ ܟܘܗܢܘܬܐ ܕܗܘܝܢܘ ܟܘܗܢܘ. ܝܥܢܝ ܐܘ ܥܡܘ ܣܪܝܘ ܡܝ ܟܠܗ ܠܒܐ ܘܒܐܝܕܘ ܦܬܝܚܬܘ ܟܘ ܡܩܕܡ ܡܥܕܪܢܘܬܝܕܐ. ܒܣ ܟܘ ܠܘܙܡ، ܝܥܢܝ ܐܚܢܢ ܕܘܟܕܪܝܫܘܢܐ، ܐܚܢܢ ܙܐ ܕܐܘܒܝܢܐ ܠܗ ܐܘ ܡܕܐ ܕܟܘ ܬܡܝܢܢ ܐܘܒܝܢܐ ܠܗ ܐܠܗ، ܒܫܪܘܢܐ ܩܬ ܐܚܢܢ ܕܐܘܒܝܢܐ ܚܩ ܡܝܕܝܢܐ ܥܨܪܘ ܡܢܗ. ܝܥܢܝ ܗܢܐ ܟܘ ܟܘܢ ܒܠܟܐ ܡܝܢܢ ܙܐ ܕܐܘܒܝܢܐ ܓܪܐ ܘܥܠܘܚܐ، ܒܫܪܘܪܘ ܟܝܬܘ ܓܠܒܐ جماعة ܕܟܪܝܟܝܢܐ ܢܣܬܐ، ܡܝ ܟܠ جماعة ܕܐܙܢܘ، ܝܥܢܝ ܕܥܪܝܢܐ ܒܦܨܝܚܘܬܘ ܓܠܒܐ ܪܒܬܘ. ܠܘ ܒܘ ܡܘܡܘܢܘ ܕܗܘܐ ܒܠܚܘܕܐ، ܒܝ ܣܪܛܘ ܓܐ ܚܩܬܘ، ܒܝ ܦܘܬܘ ܓܐ ܚܩܬܘ، ܒܠܒܘ، ܐܝܢܐ ܩܬ ܚܐ ܟܘ ܡܝܕܝ ܚܐ ܒܦܨܝܚܘܬܘ، ܝܥܢܝ ܚܐ ܟܘ ܦܘܝܫ ܡܢܟܦܘ ܟܘܡܪ، ܚܐ ܟܘ ܚܘܫܘ، ܝܥܢܝ ܐܘ ܥܡܘ ܣܪܝܘ ܠܘ ܦܐܫ ܒܘ ܕܪܓܘ ܕܡܝܩܡ ܓܠܒܐ ܟܡܝܢܐ ܐܘ ܥܡܘ ܣܪܝܘ ܠܓ ܪܘܚܡ ܚܕܘܕܐ، ܒܩܒܠ ܕܚܕܘܕܐ. ܐܝܢܐ ܩܬ ܐܙܢܘ ܕܘܡܢܘ ܡܪܟܐ ܕܐܙܝܢܘ ܠܩܪܝܬܘ، ܕܘܡܢܘ ܐܩܡܘ ܕܐܙܢܘ ܕܠܡܢ ܗܘܣܬܘܐ، ܕܡܝܢܐ ܥܕܬܢ ܡܙܝܙܚܝܐ. ܡܪ ܓܡܘ ܠܐ ܕܝܘܒܝܢܐ الفرصة. ܒܫܪܘܪܘ ܟܠܗ، ܝܥܢܝ ܒܦܨܝܚܘܬܘ ܡܕܠܢ، ܡܝ ܟܠ ܡܕܐ ܕܬܐ ܐܝ ܚܘܒܬܐ، ܝܥܢܝ ܗܝ ܘܕ ܠܘ ܛܘܥܢܢ ܘܝܠܢ ܘܒܝ ܚܪܝܬܘ ܙܐ ܡܕܐ ܕܗܘܠܢ ܡܝ ܡܡܟܡܘܬܘ. ܡܝܢܐ ܡܬܝܩܝܢ ܘܐܚܢܢ ܒܘ ܕܪܒܘ ܐܙܘܝܢܐ ܐܘܢܘ ܐܘ ܡܘܪܕ ܐܘ ܡܝܩܪܘ ܕܐܕܝܒ ܝܥܩܘܒ ܗܪܟܐ ܒܘ ܕܪܒܘ ܡܝܢܐ ܦܠܓܐ ܕܘ ܡܕܐ ܕܗܘܐ ܠܢ ܕܡܝܕܝܢܐ ܐܚܢܐ ܦܨܝܚܘܝܐ ܝܢܐ. ܗܘܐ ܠܢ ܬܠܘܬܐ ܟܘܪ̈ܐ ܐܘܟܐ. ܝܥܢܝ ܐܘ ܥܡܘ ܣܘܪܝܘܝܐ ܒܫܪܘܪܘ ܚܝܘܝܐ ܘܒܘ ܚܝܠܘ ܕܐܠܗܐ ܟܦܘܫ ܙܐ ܚܝܘ، ܘܠܝ ܚܪܝܬܘ ܕܘ ܥܠܡܐ ܘܠܟ ܡܬܝܩܢܘ ܕܟܝܬܘ ܥܡܘ ܚܪܝܢܘ ܒܕܪܓܘ ܪܘܡܘ ܒܘ ܕܡܝܘ ܕܘ ܥܡܘ ܣܘܪܝܘܝܐ. ܘܥܠܘܟܐ ܐܚܢܐ ܪܫܢ ܥܠܝܘܝܐ ܒܘ ܡܝܕܢܘ. ܟܬܠܢ ܥܙܝܙ ܐܘܢܠ ܡܗܠܢ ܒܘ ܬܠܦܘܢ، ܒܪܝܟ ܪܡܫܘ ܒܫܝܢܐ ܘܒܫܠܘܡܐ. ܒܪܟ ܡܪܝ، ܟܘ ܫܡܥܬ ܠܝ؟ ܐܠܗܐ ܡܒܪܟ ܒܫܝܢܐ ܥܙܝܙ، ܐܝ. ܒܪܟ ܡܪܝ ܘܫܠܘܡܐ ܠܐܝܩܘܪܐ ܠܘ ܥܡܘ ܕܬܡܘ ܟܠܗ ܘܠܐ ܡܛܝܒܐ ܕܓܒܘܟ. ܐܢܐ ܓܠܒܐ ܚܙܝܢܘܝܐ ܝܢܐ ܕܠܐ ܚܙܢܐ ܬܡܘ، ܠܐ ܩܕܪܢܐ، ܗܘܝ ܠܝ ܟܟܐ معذورية. ܒܣ ܦܨܝܚܘܝܐ ܝܢܐ ܕܐܝ ܣܢܐ ܕܟܡܦܪܓܢܘ ܥܠܝܟܘ ܕܚܙܝܠܢܟܘ، ܘܬܘܕܝ ܠܐ ܡܗܝܡܢ̈ܐ ܟܠܗ ܡܥܕܪܝ ܐܝ ܓܡܥܬ̈ܐ، ܐܝ ܥܕܬ̈ܐ، ܘܓܒܝ ܘܡܓܒܘ ܒܢܝܡܝܢ ܘܣܡܝ ܘܐܝ ܡܘܚܣܝܐ ܟܠܢ ܗܪܟܐ ܟܡܦܪܓܝܢܐ ܥܠܝܟܘ، ܚܡܫܡܘܢܘܬܐ ܕܡܓܒܝܢܐ. ܐܚܢܐ ܣܢܐ ܥܠ ܕܠܢܐ ܬܡܘ ܬܪܘܝܘ ܟܬܒܐ ܕܡܠܝܓܐ ܙܝܕܢ، ܐܝ Strafe ܙܝܕܢ. ܬܘܕܝ ܥܘܡܪ ܒܝܬܘܟ ܥܙܝܙ، ܢܘܪܡܠ ܝܢܐ ܩܝܘ ܐܝ Strafe ܟܘܠܘܙܡ ܐܚܢܐ ܡܚܬܝܢܐ ܠܗ ܐܘܡ ܣܘܡ ܒܪܝܫܐ ܕܡܠܘܟ 500. ܐܚܢܐ ܕܡܝܢܐ ܝܢܐ ܚܒܝܒ̈ܐ ܒܬܪ. ܐܡܘܢܐ ܐܘܡ ܣܘܡ ܒܪܝܫܐ. ܬܘܕܝ ܓܠܒܐ ܥܘܡܪ ܡܘܟܘܪܐ ܒܝܬܝܟ ܘܐܠܗܐ ܛܘܪܢܐ ܥܡܬܟܘ ܥܙܝܙ. ܠܘ ܡܕܐ ܬܘܕܝ ܐܠܟܘ ܣܬܢܐ ܥܘܡܪ ܒܝܬܐ ܕܡܗܝܡܢ̈ܐ ܕܟܠ ܕܟܡܥܕܪܝ ܘܫܠܘܡܐ ܘܐܝܩܘܪܐ ܚܬܐ ܕܡܘܣܣ ܝܕ ܡܪܝ ܓܝܘܪܓܝܣ ܒܩܡܝܬܬܟܘ ܓܠܒܐ ܚܒܪܘ ܒܣܝܡܘ ܡܠܐ. ܐܡܢܘ ܒܠܟܐ ܡܠܐ ܩܫܡܘ ܡܠܘܟ ܠܐ ܫܡܥܢ ܐܗܘܠܘܟ. ܐܝܘܐ، ܚܘܙܘܟ ܚܘܣܝܢ ܚܕܘܕ، ܐܠܘ. ܫܠ ܕܘܟܬܘ ܡܐ ܚܘܝܐ ܘܪܟܐ، ܟܝܟܐ ܡܘܟܠܝܕܢ ܡܕܘܟ ܫܗܘܐ، ܒܣ ܥܘܕܐ ܟܝܟܐ ܒܣܡ ܠܘܟ ܛܥܡܐ ܬܘܕܝ. ܬܘܕܝ ܓܠܒܐ، ܬܘܕܝ ܓܠܒܐ، ܐܠܘ ܚܝܪ، ܐܠܘ ܡܦܨܚܘ، ܘܥܘܡܪ ܒܝܬܐ ܕܡܗܝܡܢ̈ܐ ܬܘܕܐ ܟܠܗ. ܬܘܕܝ ܓܠܒܐ. ܫܝܢܐ. ܫܟܪ ܝܐܠܗ ܛܘܪܐ. ܟܝܬܘ ܗܪܟܐ. ܕܒܥܕ ܡܝܕܢܐ ܬܠܦܘܢܢܐ ܟܦܝ ܟܘܠܢ. ܝܘܣܦ ܐܘܓܘܪ ܡܓܘ ܬܪܣ ܠܘ، ܒܪܝܟ ܪܡܫܘ ܒܫܝܢܐ ܘܒܫܠܘܡܐ. ܐܠܘ. ܐܠܘ، ܒܫܝܢܐ. ܫܠܘܡܐ ܥܠܝܟܘ، ܫܠܘܡܐ ܡܚܠܬܝ. أهلين، أهلين، ܒܫܝܢܐ، ܒܫܝܢܐ ܡܚܠܬܝ، ܒܫܝܢܐ. ܗܪܟܐ ܝܘܣܦ ܐܘܓܘܪ ܟܝܟܐ ܚܙܝܢܝ ܠܬܝܘ، ܐܢܝ ܟܡܐ ܝܘܡܐ ܐܚܘܢܐ ܚܘܫܢܘ. ܓܠܒܐ ܐܚܘܢܐ. ܟܘܡܢܘ ܒܪܟ ܡܪܝ. ܬܘܕܝ، ܒܫܝܢܐ. ܐܒܘܢܐ ܟܘܡ ܫܓܠܢ. ܠܟܠܟܘ، ܐܝܐ ܕܝܘܬ ܟܢܐ ܬܡܘ ܟܡܫܢܘ ܒܟܦܬ ܟܠܗ. ܒܫܝܢܐ، ܥܠ ܥܝܢܝ. ܒܫܝܢܐ. ܟܘܒܢܐ ܕܘܢܣܝ ܡܫܪܟܢܘ ܕܘܒܝܢܘ 200 ܐܘܪܘ. ܥܘܡܪ ܒܝܬܘܟ. ܘܝܥܩܘܒ ܒܝܪܝܬܢ ܟܡܫܢܘ ܒܟܦܬ ܕܝܥܩܘܒܘ. ܗܝܟ ܫܘܡܐ. ܬܘܕܝ، ܥܠ ܥܝܢܝ، ܬܘܕܝ ܓܠܒܐ. ܘܕܐ ܟܝܒܝ ܐܟܠܐ ܐܝܕܝ ܟܝܒܝ ܒܢܢܐ ܠܘ ܣܛܝܦܘ ܕܘ ܒܪܙܝܐ ܐܝܕܝ ܡܛܠܐ ܠܗ. ܕܘܟܘܝ. ܡܢ ܫܓܠ ܕܪܚܡܬ، ܬܘܕܝ ܓܠܒܐ. ܐܝ. ܡܢ ܫܓܠ ܕܪܚܡܬ. ܐܝ، تمام. ܬܘܕܝ ܥܘܡܪ ܡܘܟܘܪܐ ܒܝܬܘܟ، ܐܠܗܐ ܛܘܪܢܐ ܥܡܬܘܟ. ܠܐ ܕܝܘ ܕܢܝܘ، ܘܐܠܗܐ ܡܥܕܪ ܫܘܓܠܝܟܘ، ܘܝܘܫܥ ܒܪܝܟܐ ܥܕܬܘ. ܬܘܕܝ ܓܠܒܐ، ܬܘܕܝ ܥܘܡܪ ܠܐ ܕܝܘ ܕܢܝܘ. ܟܘܡܢܐ ܚܒܪܘܢܐ ܒܬܪ ܕܩܘܕܪܝ ܡܚܕܪܝ ܘܒܝܕܝܘ ܕܚܘܙܢܐ ܘܚܘ ܥܡܢ ܦܪܓܘܢܐ ܕܚܘܙܢܐ ܬܪܘ ܡܚܕܪܝ ܠܗ ܬܪܘ ܚܕܪܘ ܦܪܓܘܢܐ ܚܘܙܬܐ ܡܢ ܥܡܪ ܙܐ ܬܪܣܟ ܡܬܝܩܢܐ ܫܪܘܚ ܡܝܕ ܡܥܘܢܝ. ܒܣ ܥܘܕܐ ܬܠܦܘܢܐ ܟܘܡܠܟܝ ܛܒܐ ܡܪܘ ܗܠ ܕܡܚܕܪܝ ܠܗ. ܡܪܘ ܡܢ ܟܝܬܘ ܥܡܝܟܘ ܥܘܕܐ؟ ܟܝܬܘ ܓܒܝ ܕܘܝܕ ܘܡܪܝܐ ܬܘܠܘܢܝ، ܕܟܢܐ ܡܐ ܣܘܟܪܐ ܟܡ ܡܥܕܪܝ 100 ܐܘܪܘ. ܟܬܟܘ؟ ܗܪܟܐ ܡܠܦܘܢܐ ܢܘܟܬܘ، ܓܠܒܐ. ܡܪܘ، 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 ܠܐ ܡܘܙܕܐ، ܠܐ ܡܘܙܕܐ، ܡܪܘ. ܫܟܪܝ ܘܙܝܢܐ ܐܝܕܢ ܡܐ ܒܝܬܝܟܐ ܡܢ ܙܕ ܟܡ ܩܕܡܝ 100 ܐܘܪܘ، ܥܠ ܪܘܚܘ ܕܘ ܡܚܣܝܘ ܕܫܡܥܘܢ ܒܝܘܟܕܓ، ܡܘܪܝܘ ܐܠܗܐ ܕܢܘܐ ܠܗ ܡܚܣܝܘܢ ܘܐܠܗܐ ܡܚܣܐ ܠܗ. ܟܝܬܘ ܓܒܪܝܠ ܟܪܝܡ ܓܒܘܪ ܟܡ ܩܕܡ 200 ܐܘܪܘ، ܚܘܠܘ ܠܚܕܘ ܪܘܙܓܪܘ ܪܓܝ ܘܚܠܬܘ ܡܓܝܕܐ ܪܘܙܓܪܘ ܪܓܝ، ܗܢܐ ܕܟܬܢܐ ܝܬܪܐ ܟܠ ܚܕ ܡܢܗ ܡܠܐ 500 ܐܘܪܘ، ܝܥܢܝ ܟܘܢ 1000 ܐܘܪܘ ܥܠܝ ܩܪܬܘ. ܟܝܬܘ ܝܘܠܝܘܣ ܓܝܘܪܓ ܐܩܬܘܟ، ܕܟܬܝܘ ܐܘ ܢܒܓܘ ܕܓܒܪܝܐ ܐܩܬܘܟ ܐܘ ܐܪܟܚܘܝܘ ܕܟܘܬܐ ܡܐ ܓܝܣܢ. ܗܝ ܐܘ ܢܒܓܘ ܕܘܡܢܘ ܝܘܠܝܘܣ ܓܝܘܪܓ ܟܡ 100 ܐܘܪܘ ܐܥܠܐ ܘܐܘܓܐ ܕܝܕܣܬܐ ܟܘܡܪ 50 ܐܘܪܘ ܐܥܠܝܣܬܐ ܡܐ، ܟܝܬܘ ܡܘܪܬ ܪܘܙܓܪܘ ܪܓܝ ܗܝ ܣܬ ܕܟܬܠܗ ܬܪܝ ܢܥܝܡ̈ܐ، ܐܠܝܣ ܘܝܘܗܢܐ ܪܘܙܓܪܘ ܪܓܝ ܗܝ ܣܬ ܟܘܡܪ ܟܠ ܚܕ ܡܢܗ 250، 250، 500 ܐܘܪܘ ܐܥܠܐ، ܟܡܝܢܐ ܕܡܘܪܝܘ ܐܠܗܐ ܕܡܩܒܠ ܡܐ ܟܠܗ، ܘܐܠܗܐ ܕܚܘܫܒܐ ܘܐܓܪܘ ܫܡܝܘܢܘ. ܟܝܬܘ ܗܪܟܐ ܡܝܫܝܠ ܘܐܢܕܪܝܐ ܘܪܠܝ ܗܢܝܣܬܐ ܡܐ ܒܝܬܝܟܐ ܡܢܗ، ܝܥܩܘܒ ܐܘܪܠ 200 ܐܘܪܘ، ܡܐ ܣܘܝܟܪܐ ܟܘܬܐ، ܥܙܝܙ ܬܘܬܫ، 100 ܐܘܪܘ، ܟܝܬܘ ܕܘܝܕ ܟܠܝܟ، 100 ܐܘܪܘ، ܟܝܬܘ ܪܦܐܝܠ ܘܙܘܦܝܐ ܘܢܘܐ ܐܘܪܝ. ܗܢܝ ܙܐ ܕܟܬܢܐ ܐܢܐ ܥܡ ܕܡܝܟܐܝܠ ܐܘܪܝ، ܗܢܝ ܙܐ ܕܟܬܢܐ ܐܬܠܘܬܘ ܙܐ ܫܡܘܫܐ ܝܢܐ ܒܥܝܬܝܕܢ، ܟܠ ܚܕ ܡܢܗ ܕܟܘܡܪ 100 ܐܘܪܘ، 300 ܐܘܪܘ ܐܥܠܝܗ. ܟܝܬܘ ܡܪܬܝܢ ܘܡܪܬܝܢܐ ܟܝܟܟ، ܡܕܠܝܢ ܘܡܬܝܐܣ ܣܪܝ ܬܘܪܐ ܡܐ ܓܘܦܝܢܓܢ، ܗܬܐ ܡܕܠܝܢ ܟܬܝܘ ܗܝܐ ܡܐ ܓܒܢ، ܘܙܠܡܝܕܐ ܡܬܝܐܣ ܬܘܪܐ ܟܬܝܘ ܒܪܘ ܕܚܘܠܝ ܒܓܘܦܝܢܓܢ، ܗܢܝ ܙܐ ܕܟܡܩܕܡܝ 100 ܐܘܪܘ. ܫܒܘ ܐܓܝܙ ܗܪܟܐ ܡܐ ܪܕܐ ܕܟܡܩܕܡ ܗܝܐ ܣܬܐ 500 ܐܘܪܘ، ܟܡܝܢܐ ܒܡܪܝܐ ܐܠܗܐ ܕܡܩܒܠ ܡܐ ܟܠܗ، ܘܡܚܠܦ ܟܠ ܚܕ ܕܐܘܒܢ ܐܠܗܐ ܕܚܘܫܒܐ ܒܬܠܝܬܝ ܘܒܫܬܝ ܘܒܡܘ ܠܝ ܡܥܕܪܢܘܬܐ ܕܟܡܩܕܡܝ ܠܝ ܥܝܬܬܐ ܕܟܘ ܥܘܡܪܘ ܥܠ ܫܡܗ ܕܘ ܩܕܝܫܐ ܡܪܝ ܓܝܘܪܓܝܣ، ܐ ܨܠܘܬܐ ܕܘ ܩܕܝܫܐ ܕܢ ܕܗܘܢ ܥܡ ܟܠܗ. ܬܘܕܝ ܠܟܠܗ. ܐܡܝܢ. ܐܚܘܢܐ ܐܝܕܢ، ܟܡܢܘ ܟܬܠܘܟ ܗܘܝܢܐ ܡܢܟܘ ܒܥܘ ܕܐܡܪܟܘ؟ ܠܐ ܟܘ ܝܕܥܢ ܐܡܪܟܘ ܡܘܣܐ ܐܪܓܝܢ. ܡܪ ܬܪܬܝ ܟܘܪܣܐ. ܡܘܣܐ ܐܪܓܝܢ 100 ܘܪܩܐ ܡܩܕܡ ܠܗ، ܘܓܒܪܘ ܐܘܢܙܟ 100 ܘܪܩܐ ܡܩܕܡ ܠܗ، ܘܡܠܝܘܐ، ܠܐ ܟܘ ܝܕܥܢ ܫܡܥܝܬܘ، ܠܚܕܘ ܕܝܪܝ ܣܬܐ ܡܐ ܓܘܦܝܢܓܢ 100 ܘܪܩܐ. ܘܐܚܪܢܐ ܐܘܚܐ. ܗܢܝ ܕܟܘ ܟܬܘܬ ܫܡܘܢ ܥܝܡ ܟܬܘ ܕܩܘܕܪܝܢܐ ܟܘܡ ܝܣܟܪܝ. ܟܝܬܘ ܐܢ ܟܘܡ ܫܝܕܐ ܥܠ ܐܘ ܩܘܢܛܐ ܕܚܝܪܘܬܘ ܥܕܘܟ ܕܟܡ ܝܣܘܪܝ ܒܫܫܐ ܕܘ ܬܠܦܙܝܘܢ، ܟܘ ܡܚܘܐ ܠܬܚܬ، ܚܘܙܘܬ ܐܘ ܩܘܢܛܐ، ܢܓܠܘܙܡ ܟܬܝܢܢ ܚܘܪܘ ܡܐ ܒܝܗ ܒܘ ܬܠܦܙܝܘܢ ܚܘܙܘܬ ܠܗ. ܚܢܐ ܣܓܡܢ ܡܐ ܒܝܬܝܟܗܝܡ، ܬܘܕܝ ܓܠܒܐ، ܥܘܡܪ ܡܘܟܘܪܐ ܒܝܬܐ، ܗܝܐ ܣܬܐ ܡܕܗܝܬܘ ܡܐ ܕܝܕܢ ܝܘ، ܓܒܪܬܘ ܥܡܚܐ ܚܘܝܐ ܟܡܝܢܐ ܬܘܕܝ، ܥܘܡܪ ܡܘܟܘܪܐ ܒܝܬܟ ܡܐ ܒܝܬܝܟܗܝܡ ܟܘܡ ܫܕܪܘ. ܥܘܡܪ ܒܝܬܐ ܕܟܠܗ. ܘܒܝܕܝܘ ܚܐܕܝܪܐ، ܟܕܒܘܬܘ ܡܬܢܝ ܚܘܛܪܐ ܦܪܓܝܢܐ ܚܘܙܝܢܐ ܡܠܝ ܟܘ ܡܛܝܘ ܐܝ ܥܝܬܘ ܥܕܘ ܒܝܘܡܢ̈ܐ. ܩܘܕ. ܝܐ، ܚܙܝܠܢ ܗܪܟܐ ܐܝ ܥܝܬܘ، ܡܫܐܠܠܗ. ܚܒܘ ܬܠܦܙܝܘܢ ܕܦܝܬܘ ܡܥܕܘܠ ܟܡܘ ܩܛܝܢܘܬܐ ܠܝ ܟܘ ܡܛܝܘ، ܒܣ ܡܬܚܘ ܟܝܒܗ ܚܕ ܕܐܡܪ ܐܝܡܐ ܒܕ ܝܪܟܘ؟ ܒܪܗܢ ܫܬܘ. ܫܬܘ. ܘܚܘܙܬܘܢ ܦܪܓܘܢܐ، ܠܝ ܥܝܬܘ ܠܝ ܟܘ ܡܛܝܘ، ܒܘ ܫܟܠܢܘ، ܒܡܥܕܪܢܘܬܬܟܘ ܕܘ ܥܡܘ ܕܟܘ ܡܥܘܢ، ܗܘ ܡܛܝܘ ܠܘ ܫܟܠܢܘ، ܡܫܓܘܠܢܐ ܫܥܠܐ ܟܬܠܢ ܥܒܕܘ، ܐܢܐ ܩܡ ܟܘ ܟܬܝܢܐ ܩܘܬ، ܐܢܐ ܥܝܡܝܕܢ ܫܡܘ ܟܘ ܩܝܡܝ ܗܪܟܐ ܢܩܘܬ ܣܟ ܚܒܪܐ ܟܘ ܟܬܢܐ ܒܠܟܐ ܠܘ ܟܘ ܝܕܥܢܘ. ܟܒܪܝܢ ܝܘ، ܟܒܪܝܢ ܝܘ ܢܘܪܡܢ. ܟܒܪܝܢ، ܐܝ، ܚܝܪ ܕܘ ܡܐ ܕܝܕܢ ܡܐ ܐܘܣܒܘܪܓ ܝܘ. ܡܫܓܠ ܗܬ ܥܡܝܢܐ ܩܝܘ، ܩܘܬ. ܠܘ، ܠܘ، ܒܣܘܪܝܘ ܟܘ ܕܛܘ. ܐܝ، ܡܐ ܢܘܣܐ ܟܘܪܡܢܓܝ ܡܥܓܘ ܠܙܡ ܒܝܬ ܥܝܒ ܟܪ. أهلا وسهلا ܣܪܟ ܥܒܕ. ܫܝܢܐ ܠܝ ܬܚܪܣ، ܩܘܬ. ܫܠܘܡܘ، ܡܠܦܘܢܘ ܒܢܝܡܝܢ ܥܒܕܘ. ܫܝܢܐ، على عين، أهلا وسهلا. ܡܐ ܐܘܣܒܘܪܓ ܣܒܪܘ ܬܠܦܘܢ. ܒܪܟ ܡܘܢ ܐܒܘܢܐ. ܐܠܗܐ ܡܒܪܟ ܒܫܝܢܘ. ܫܠܘܡܘ ܥܠܝܟܘ، ܒܚܠܬܝ ܝܥܩܘܒ ܬܘܕܐ. أهلا وسهلا ܒܚܠܬܝ. ܘܩܘܠܐ ܕܘ ܬܠܦܙܝܘܢ ܐܝܕܘܟ ܡܢܩܣܐ ܟܘ ܡܕܪ ܐܥܠܢ. ܡܢܩܣܠܝ. أيوه، ܕܗ. ܬܚܪܙܬܘ ܒܣܡܬܘ ܕܘ ܚܝܪ. ܦܨܚܘܝܐ ܝܢܐ ܓܠܒܐ. ܐܚܢܢ ܣܬܐ ܟܡܝܢܐ ܒܫܪܟܝܢܐ ܥܡܝܟܘ 200 ܐܘܪܘ. ܬܘܕܝ ܓܠܒܐ، ܥܘܡܪ ܡܘܟܘܪܐ ܒܝܬܝܟܘ. ܘܗܘܝ ܫܒܥܝ ܒܪܝܟܐ ܥܝܬܘ ܘܐܠܗܐ ܡܘܦܩܘ ܪܒܝ. ܬܘܕܝ ܓܠܒܐ ܚܠܬܝ. ܬܘܕܝ ܠܝܟܘ ܒܬ. ܛܠܒܝܢܐ ܠܟܘ ܠܠܝܘ ܒܣܝܡܘ. ܠܠܝܘ ܛܘܒܘ، ܫܠܘܡܐ ܠܒܝܬܘ. ܕܘܬܐ ܥܐܕܘ ܒܣܝܡܘ ܥܠܝܟܘ ܪܒܝ. ܬܘܕܝ ܘܟܝܠܐ ܕܫܠܘܡܐ ܚܠܬܝ. أهلا وسهلا، ܠܠܝܘ ܒܣܝܡܘ. ܬܘܕܝ. ܬܘܕܝ، ܬܘܕܝ. ܝܐ ܢܪܕܝ ܡܢ ܣܘܪܝܐ ܝܠܝܦܝ. ܬܩܡ ܝܠܝܦܝ. ܡܐ ܐܝ ܙܒܢܐ ܘܚܬܢܐ ܕܡܕܝܘ، ܗܝ ܣܝ ܐܠܦ. ܠܐ، ܠܐ، ܦܪܩ ܠܝ، ܦܪܩ ܠܝ ܠܫܢܐ ܩܠܐ ܒܫܡܐ. ܠܐ، ܠܐ، ܓܠܒܐ ܛܒܐ ܡܫܓܠ. ܟܠܗ ܐܝ ܐܠܦܝ. ܡܪ ܐܘܓܝ ܟܠܝܟ ܒܘ ܬܠܦܘܢܝܐ، ܒܪܝܟ ܪܡܫܐ ܒܫܝܢܐ ܒܫܠܡܐ. ܐܢܐ ܣܝ ܥܡܝ ܓܡܥܐ ܥܝܕܢ ܐܝ ܥܬܝܩܬܐ ܡܝ ܣܘܝܟܪܝܐ. ܛܝ. ܟܬܟܘ ܢܫܐ ܒܫܠܡܐ ܠܐ ܚܕܝܢܐ. ܒܫܝܢܐ ܒܫܠܡܐ. ܒܫܝܢܐ ܡܪ ܐܘܓܝ. ܘܒܥܢܐ ܘܒܝܢܐ ܡܬܐ ܘܪܘܩܐ ܐܠܝܡܝܐ ܠܒܒܝ ܐܠܐ ܥܢܝܕܐ. ܐܠܗܐ ܡܚܣܠܗ، ܪܫܐ ܒܣܝܡܐ، ܐܠܗܐ ܡܚܣܠܗ، ܬܘܕܝ ܓܠܒܐ. ܟܠܝܟ، ܚܢܐ ܟܠܝܟ. ܡܬܐ ܐܘܪܘ ܡܓܒܝ، ܐܚܘܕܝ ܘܠܚܕܘ ܟܡܣܠܡܟܘܢܐ. ܬܘܕܝ ܓܠܒܐ. ܬܘܕܝ ܥܘܡܪ ܒܝܬܘܟ. ܠܚܕܘ ܟܠܝܟ ܟܡܣܠܡܟܘܢܐ ܬܡܐ. ܒܫܝܢܐ، ܬܘܕܝ. ܐܝ ܥܕܬܐ ܠܘ ܚܝܪ ܘܝܫܘܥ ܒܪܝܟܐ. ܬܘܕܝ، ܚܙܘ ܬܠܦܘܢܐ ܕܟܘ ܕܘܥܪ. ܣܓܝ، ܐܟܐ ܚܕܝܢܐ ܬܡܐ ܟܕܘܒܝܢܐ ܚܝܪ ܕܝܢ ܕܝܣܢ ܩܚܬ. ܘܚܝܠܐ ܕܐܠܗܐ. ܬܘܕܝ ܓܠܒܐ، ܥܘܡܪ ܡܘܟܘܪܐ ܒܝܬܘܟܘ. ܘܠܠܝܘ ܒܣܝܡܐ. ܬܘܕܝ ܛܘܒܐ، ܐܠܗܐ ܝܥܡܘܟ. ܬܘܕܝ، ܡܪ ܘܟܐ ܟܬܟܘ. ܡܪ ܘܢܐ. ܟܘܬܒ ܫܘܪܘܗ ܬܠܦܘܢ ܙܐ ܟܘܡܘܚܐ ܠܘܟܘ ܚܢܝܒܐ ܟܠ ܠܙܡ ܕܘܡܢܐ ܕܠܘ ܛܘܥܝܢܐ ܒܬܪ ܢܫܐ ܡܢܝ. ܟܝܬܘ ܐܠܝܣ ܐܩܣܢ ܡܓܒܢ ܡܗܠܢ ܘܐܝ ܚܘܬܘ ܣܝ ܕܡܚܣܝܘ ܐܝ ܫܒܬܐ ܕܫܒܥ، ܡܘܪܝܐ ܐܠܗܐ ܕܢܒܠ ܡܚܣܝܘܢ ܝܙܐ ܕܟܘܡ ܩܕܡ 100 ܐܘܪܘ، ܝܥܩܘܒ ܐܘܢܠ، ܝܥܩܘܒ ܝܙܐ ܟܘܡ ܩܕܡ 200 ܐܘܪܘ، ܓܒܪܝܐܝܠ ܓܘܫܘܬ ܟܘܡ ܩܕܡ 500 ܐܘܪܘ، ܗܝ ܙܐ ܕܟܬܝܘ ܚܡܐ ܗܕܘ ܡܝܕܢ ܕܘ ܡܘܬܒܐ، ܥܠܝ ܪܘܚܘ ܕܘ ܡܚܣܝܘ ܕܘ ܥܡܘ، ܓܒܪܝܐܝܠ ܕܐܫܩܕ، ܟܘܡ ܬܝܩܢܘ ܐܫܩܕ ܘܐܟܬܘ ܕܡܚܣܝ ܗܪܟܐ ܒܓܘ ܬܪܣܠܘ ܙܐ ܘܠܘ ܚܣܘܝܘ، ܗܝ ܙܐ ܕܟܘܡ ܩܕܡ 500 ܐܘܪܘ، ܥܠܝ ܪܘܚܐ ܕܝܕ ܡܘܪܝܐ ܐܠܗܐ ܕܡܚܣܐ ܠܥܡܘ ܓܒܪܝܐܝܠ ܘܐܠܗܐ ܛܘܪܐ ܓܒܪܝܐܝܠ ܘܐܢܐ ܥܡܝܕܐ ܬܘܕܐ ܬܘܕܝ ܓܠܒܐ. ܟܝܬܘ ܣܬܐ ܡܢܘܐܝܠ ܘܪܫ، ܗܢܘ ܙܐ ܕܟܬܝܘ ܐܘܐ ܒܪܘ ܕܚܘܬܝ، ܗܝ ܙܐ ܗܪܟܐ ܓܒܢ ܒܗܠܢ، ܟܘܡ ܩܕܡ 500 ܐܘܪܘ، ܘܐܝ ܕܕܘ ܕܡܠܢ ܗܢܝ ܒܝܘܢܣ ܕܡܪܘܝ ܠܢ ܡܝܢܐ ܟܝܘܬܘ ܝܘ ܒܣܢܐ، ܗܝ ܙܐ ܟܬܝܘ ܚܪܙܝܕܝ ܟܘܡ ܩܕܡ 500 ܐܘܪܘ، ܘܐܘܢܐ ܥܡܝܕܐ ܕܗܘܝ ܣܬܐ ܐܘ ܚܪܘ ܕܐܫܡܗ ܟܬܝܘ ܓܝܘܪܓ، ܐܘ ܩܡܘ ܕܐܘܢܘ ܡܥܡܕܠܝܘ، ܥܠܘܩܐ ܥܘܡܪܘܢܘ ܟܘܒܥܢܘ ܕܐܕܝܘܡܐ ܕܡܩܕܡܢܘ 500 ܐܘܪܘ ܠܝ ܥܕܬܘ ܬܘܕܝ ܓܠܒܐ ܘܐܠܗܐ ܡܘܪܚ ܥܡܪܐ ܕܓܝܘܪܓ ܘܕܐܢܐ ܚܘܢܘܢܐ ܬܘܕܐ. ܡܪܬܐ ܟܝܟܟ. ܡܪܬܐ. ܗܢܝ ܐܘ ܥܕܘ ܟܝܬܘ ܡܓܒܝ ܘܟܝܬܘ ܒܬܪ ܥܕܘ ܕܚܘܪܢ ܟܘܝ ܒܬܪ ܚܝܪܝܢܐ. ܟܝܬܘ ܓܒܝ ܠܘܟܣ. ܟܝܬܘ ܓܒܝ ܠܘܟܣ ܘܐܢܐܒܝܠ ܓܓܪ، 150 ܐܘܪܘ. ܘܕܘܝܕ ܘܥܡܢܘܐܝܠ ܒܝܪܘܠ، 100 ܐܘܪܘ. ܣܢܬܐ. ܟܝܬܘ ܗܪܟܐ ܐܘ ܬܟܝܢ ܩܘܠ ܡܗܠܢ، ܟܘܒܠܢ 100 ܐܘܪܘ. ܘܗܪܟܐ ܟܠܢ ܓܠܒܐ، ܫܒܩܘܢܘ. ܘܒܢܝܡܝܢ ܒܝܪܘܠ 100 ܐܘܪܘ. ܟܬܒܢ ܡܝܩܡ ܥܠ ܘܪܩܘ، ܬܪܘܢ. ܟܘܙܘܬ ܠܝܢܐ ܟܘܙܘܬ، 100 ܐܘܪܘ. ܡܠܢܝ ܟܝܟܟ، 50 ܐܘܪܘ. ܣܝܡܘܢ ܐܘܢ، ܗܬ 30 ܐܘܪܘ. ܟܬܠܘܟ ܗܪܟܐ؟ ܡܪܘ. ܚܕܪܢ ܡܝܩܡ ܟܬܒܢ ܟܬܝ ܗܪܟܐ ܓܒܝܢܐ ܡܝ ܐܗܠܢ. ܕܝܣܢ ܡܟܣܝ ܣܘܥܕܐ ܣܪܝ. ܝܡܘ ܕܘ ܩܨܐ ܓܝܕܢ 500 ܐܘܪܘ، ܗܝ ܣܓ ܡܩܕܡܘ، ܬܘܕܝ ܓܠܒܐ ܡܟܣܝܐ. ܐܠܗܐ ܒܝܠܟ ܚܠܡܢܘ، ܐܠܗܐ ܠܡܕܪܝܠܟ. ܘܕܟܝܬܘ ܗܪܟܐ ܕܡܝܢܐ ܡܘ طرف ܕܡܝܢܐ ܪܘܒܪܬ ܟܝܟܟ ܘܗܢܝ، ܗܢܟ ܣܝ 250 ܐܘܪܘ ܡܩܕܡܝ، ܐܝ ܒܪܬܬܐ ܣܝ ܟܗܬܘ ܕܡܝܢܐ ܐܠܗܐ ܕܡܢܚܠܐ. ܡܩܕܡܝ 250 ܐܘܪܘ، ܘܟܬܠܝ ܗܪܟܐ ܣܝ ܐܚܘܢܘ ܡܝܩܪܘ ܕܡܝܢܐ ܥܝܣܐ ܐܩܒܒܐ، ܗܝ ܣܝ ܟܬܘܠܐ ܠܢ ܫܠܘܡܐ ܘܝܩܘܪܐ، ܘܗܝ ܣܝ ܡܩܕܡ 500 ܐܘܪܘ، ܕܡܝܢܐ ܚܝܪ ܕܝܕܗ ܘܕܡܝܢܐ ܕܐܢܐ ܥܝܡܝܕܗ ܘܕܝ ܥܝܠܐ ܚܘܬ ܟܬܝܘ. ܬܘܕܝ ܓܠܒܐ ܥܝܣܐ ܐܠܘܟ ܣܝ، ܬܘܕܝ ܠܝ ܚܘܒܝܕܘܟ، ܘܕܟܬܠܢ ܗܪܟܐ ܣܬܐ ܐܚܘܢܘ ܡܝܩܪܘ ܗܝ ܣܬܐ ܕܡܝܢܐ ܕܟܬܝܘ ܒܝ ܐܒܪܫܝܕܢ ܕܐܠܡܢܝܐ ܥܝܣܐ ܒܣܝ، ܘܚܒܪܘ ܡܝ ܕܝܕܗ، ܗܝ ܣܬܐ ܡܝ ܐܘܣܒܘܪܓ، ܟܠ ܚܕ ܡܢܗ ܡܩܕܡܝ ܗܢܟ ܣܬܐ 100 ܐܘܪܘ، ܚܝܪ ܕܬܗ ܬܘܕܝ ܓܠܒܐ ܥܝܣܐ، ܬܘܕܝ ܠܝ ܚܘܒܬܟܘ ܐܚܘܢܘ. ܘܕܟܝܬܘ، ܟܬܝܒ̈ܐ ܙܚܦܢ̈ܐ ما شاء الله. محضرن، مش لا نخسر عليكم كتير، لازم محضرتو. نيكولاس قرقن، هي ܣܝ ܡܝ جمعيدن ܕܐܗܠܢܝܘ، ܟܡܩܕܡ 500 أورو، ܘܬܘܕܝ ܓܠܒܐ، نيكولاس، und ܗܢܝ ܣܝ ܡܝ جمعيدن ܕܐܗܠܢܝ. أوكي، ܕܒܥܕ ܟܠܝ ܬܡܐ، ܟܘܒܥܢܐ ܡܢܟܘ ܡܚܕܪܘܬܢ، ܩܘܪܘܬܢ ܐܘܟܐ ܚܝܦܐ ܒܬܪܚܕܕܢ ܗܕܝ، ܦܠܡ ܣܟܝܢܐ ܙܒܢܘ، ܟܘܙܐ ܙܒܢܘ ܡܝ ܬܚܪܣܘܟܘ. ܦܛܪܘܣ ܟܠܘ ܘܣܪܐ ܟܠܘ ܡܝ ܓܘܦܝܢܓܢ، ܐܢܝ ܙܐ ܥܠܝ ܪܘܚܐ ܕܡܚܣܝܐ ܕܘ ܒܒܬܐ ܚܘܠܘ ܫܒܘ ܟܠܘ، ܕܡܝܩܡ ܬܪܬܝ ܫܢ̈ܐ ܕܡܚܣܝܘܬ، ܟܡܩܕܡܝ 100 أورو، ܘܟܝܬܘ ܣܬܐ ܗܫܝܡܐ ܬܕܡܘܪ ܚܢܐ، ܗܝ ܣܬܐ ܟܡܩܕܡܘ 10 أورو، ܟܡ ܐܘܢܘ ܥܘܡܪܝ 10 ܫܢ̈ܐ ܘܙܐ، ܒܣ ܐܘܢܘ ܟܒܥܘܢܘ ܕܡܩܕܡܘܢܘ ܕܘ ܫܢܘ ܐܕܝܘܡ ܠܥܝܬܘ، ܕܡܝܕܘܢܘ ܡܘ ܬܫܢܓܠܬܝ ܕܡܩܕܡܢܟܘ 10 أورو، ܟܡܝܢܐ ܬܘܕܝ ܓܠܒܐ، ܥܘܡܪ ܒܘܟܘܪܐ ܒܝܬܐ، ܘܐܠܘ ܛܘܪܐ ܐܢܐ ܚܘܬܝܪܐ. ܘܒܒܘ ܣܬܐ ܟܡܬܝܩܢܘ ܟܠܐ ܗܪ ܟܝܬܝܘ. ܟܝܬܘ ܐܠܝܣ ܘܓܙܠܐ ܓܠܘ، ܗܢܝ ܙܐ ܡܝ ܓܘܦܝܢܓܢ، ܗܢܝ ܙܐ ܕܟܡܩܕܡܝ 100 أورو، ܕܡܘܪܝܘ ܐܠܗܘ ܕܡܩܒܠ ܡܢܗ. ܟܝܬܘ ܕܘܝܕ ܓܘܢ، ܗܪ ܟܝ ܥܘܕܘ ܕܡܫܕܪܐ، ܕܟܡܩܕܡ 500 أورو، ܝܘܗܢ ܓܘܢ 500 أورو، ܐܢܕܪܘܣ ܓܘܢ 500 أورو، ܣܪܝ und ܥܝܣܐ ܓܘܢ، ܗܢܝ ܣܬܐ ܕܟܡܩܕܡܝ 500 أورو، ܬܘܕܐ ܥܡ ܚܕܘܕܐ ܟܘܢ 2000، ܘܗܢܝ ܐܢܕܪܘܣ ܓܘܢ ܟܬܝܘ ܚܡܐ ܒܩܘܪܝܕܢ ܐܣܪܝܘܝ، ܘܕܝܗ ܝܘܣܬܐ ܕܡܩܕܡ ܠܗ ܐܝܦܟ ܟܬܝܘ ܗܪܟܐ ܥܠ ܛܒܠܝܘܬܐ، ܗܝ ܗܝܘܠܐ، ܕܘܡܢܘ ܟܡܩܕܡ ܙܐ ܢܩܠܐ ܚܪܝܬܘ 2000 أورو، ܡܘܪܝܘ ܐܠܗܘ ܕܡܩܒܠ ܡܢܗ، ܐܝܐ ܡܘ ܒܒܘ ܕܟܬܢܐ ܟܝܘܣܬܐ، ܡܘܪܝܘ ܐܠܗܘ ܐܘܒܠܐ ܚܠܡܘܢܘ ܓܡܝܪܘ. ܘܟܝܬܘ ܗܪܟܐ ܫܘܦܩܘܢܘ ܡܠܘܝܠܝ ܦܛܪܘܣ und ܣܪܐ ܟܠܘ ܕܗܘ 100، ܒܣ ܠܬܢܐ 100، ܗܪܟܐ ܟܬܘܐ ܟܡܝ 500. ܬܘܕܝ ܓܠܒܐ، ܥܘܡܪ ܡܘܟܘܪܐ ܒܝܬܝ، ܗܢܝ ܕܡܠܝ ܥܠܝ ܪܘܚܐ ܕܡܚܣܝܘ، ܕܚܘܠܢ ܫܒܘ ܟܠܘ ܕܡܝܩܡ ܬܪܬܝ ܫܢ̈ܐ ܕܡܚܣܝܘܬ، ܕܡܘܪܝܘ ܐܠܗܘ ܡܚܣܐ ܠܗ، ܘܐܠܘ ܛܘܪܐ ܐܬ ܬܪܬܝ ܟܟܟܬܟܘ، ܦܛܪܘܣ ܘܣܪܐ، ܣܪܐ ܕܟܬܝܘ ܐܝܚܘܬܘ ܕܐܒܘܢܐ ܩܫܘ ܡܝܟܐܝܠ ܒܚܘܠܝ، ܫܝܢܘ ܥܠ ܥܝܢܐ، ܬܘܕܝ ܠܟܠ ܡܝܕܐ. ܟܠܬܘ ܬܠܦܘܢܐ ܡܕܝܢܐ ܢܘܕ ܡܚܕܪܘ ܐܟ ܦܠܢ ܫܡܘܢܬܟܘ ܕܩܘܪܘܬܢܐ ܚܝܦܐ ܚܚ. ܒܬܪܚܕܕ ܠܘܟܠܘܝܘ، ܡܓܝܕܐ ܐܪܓܝܢ ܡܝ ܐܫܦܢܒܘܪܓ، ܒܚܪܡܫܘ، ܫܝܢܘ ܒܫܠܘܡܘ. ܚܘܬܐ ܡܓܝܕܐ ܒܘ ܬܠܦܘܢܬ. ܡܕܝܢܐ ܘܬܠܦܘܢ ܕܬܪܝ، ܐܒܪܗܝܡ ܐܒܪܗܡ ܒܝܘܟܕܓ ܡܝ ܪܕܐ ܒܕܢܒܪܘܟ. ܒܪܝܟ ܪܡܫܘ، ܫܠܘܡܐ ܥܠܘܟ. ܒܪܝܟ ܪܡܫܘ، ܒܫܝܢܘ ܒܢܝܡܝܢ. ܒܫܝܢܘ ܒܫܠܘܡܐ. ܚܘܬ، ܡܟܒܥܕ ܡܬ ܠܗܠܢ. ܠܘ ܐܒܘܢܐ، ܘܫܠܘܡܘ ܠܕܝܦ̈ܐ، ܠܘ ܝܚܘ ܘܠܐ ܚܒܪܘܢܐ ܕܟܬܢܐ ܕܘ ܣܬܘܕܝܘ ܟܠܗ ܬܡܘ. ܬܘܕܝ ܓܠܒܐ، ܥܠ ܥܝܢܝ. 200 أورو ܡܝ ܣܝܕܝ، ܥܠܝ ܪܘܚܐ ܕܡܚܣܝܘ ܕܘ ܫܡܥܘܢ ܕܘ ܕܥܡܝܢܐ، ܡܝܩܡ ܥܠ ܩܪܝܒܐ ܕܡܚܣܐ، ܘܒܪܘ ܕܥܡܝ ܘܚܪܝܢܘ ܕܘ ܓܝܪܓܝܣ ܟܡܝܠܝ ܫܬܝܕܐ، 200 أورو ܡܝ ܓܒܝ. ܥܘܡܪ ܒܝܬܘ. ܥܠܝ ܪܘܚܐ ܕܬܪܝ ܡܚܣܝܐ. ܫܝܢܘ، ܬܘܕܝ، ܬܘܕܝ ܠܡܥܕܪܘܢܘܬܐ ܕܘܟܣܬܐ. ܠܘ ܡܝܕܐ، ܡܘܫܠܘܡܐ ܓܠܒܐ ܐܝܩܘܪܐ ܕܘ ܣܬܘܕܝܘ ܘܥܠܟܘ ܬܘܕܐ. ܫܝܢܘ، ܬܘܕܝ. ܡܫܓܘܠܝܢܐ ܫܢ ܡܝܕܢ، ما شاء الله، ܠܘܟܘ ܟܠܢܐ ܬܠܦܘܢܝ ܓܡܠܢ ܕܘܡܝܢܐ. ܡܪ ܡܚܕܪܢܟܘ، ܐܘ ܚܕ ܠܘܟܠܘ ܩܘܪܘܬܢܐ. ܟܬܠܢ ܚܪܝܢܘ ܗܪܟܐ ܗܢܘ ܣܝ ܡܝ ܓܡܥܝܕܢ ܝܘ ܚܝܪ ܕܝܕܐ، ܚܝܪ ܕܢܐ ܥܝܡܝܕܐ، ܐܠܝܐ und ܥܡܢܘܐܝܠ ܐܨܠܢ، 300 أورو، ܣܒܝܢ ܐܨܠܢ، ܗܢܟ ܣܝ ܟܡܩܕܡܝ 300 أورو، ܡܝ ܓܡܥܝܕܢ، ܬܘܕܝ ܓܠܒܐ، ܒܚܠܬܝ ܐܠܟܘܣܬܝ. ܟܬܠܝ ܓܒܝ، ܝܘܢܣ ܒܝܪܘܠ 200 أورو، ܝܘܠܝܘܣ ܐܝܙܢ 100 أورو، ܣܪܐ ܐܘܪܗܘܝ، ܟܬܝܘ ܐܝܒܪܬܘ ܚܡܡ ܕܒܪܘܢܝܕܢ ܡܘ ܐܕܝ ܝܥܩܘܒ ܗܪܟܐ ܝܬܝܘ، ܟܠܐ ܒܡܟܣܝܟܘ ܥܕܘ، ܡܝ ܬܡܘ ܟܡܫܝܥܘ ܐܫܠܘܡܝܕܐ، ܘܟܡܫܝܥܝ 200 أورو. ܓܝܣܝܟܐ ܒܪܝܣ 100 أورو، ܣܝܠܒܝܐ ܘܡܝܟܠ ܘܡܝܟܐ، ܒܫܡܐ ܕܢܐ ܥܝܡܬܐ ܕܘܝܕ، ܠܘܝܣ ܘܡܬܝܘ ܟܡܫܝܥܝ 100 أورو. ܐܒܘܢܐ؟ ܗܪܟܐ ܫܡܘ ܓܒܝ ܓܡܕܡ ܥܠ ܕܓܠܒܢ ܕܟܬܘܝ ܒܩܡܝܬܘ، ܕܢܝܐܝܠ ܘܡܢܘܐܝܠܐ ܟܠܝܟ، ܥܡ ܬܪܬܝ ܒܢܘܬܬܐ، ܚܢܐ ܘܠܐܘܢܐ، ܗܢܝ ܙܐ ܕܟܡܩܕܡܝ 500 أورو، ܕܡܘܪܝܘ ܐܠܗܘ ܕܡܩܒܠ ܡܢܗ، ܗܢܝ ܕܟܡܝ ܟܘܟܬܘܝ ܙܐ ܟܡܝ، ܝܥܢܝ ܕܟܬܢܐ ܐܢܒܓܐ ܕܡܪܬ ܟܠܝܟ. ܡܪܬ ܟܠܝܟ ܗܪܟܐ ܒܫܪܘܪܐ ܠܘܟܘ ܒܥܢܘ ܡܬܟܪܢܘ ܢܘܫܐ، ܐܚܢܐ ܕܘ ܡܘܬܒܘ ܘܩܫܘ ܡܓܒܘܪܢܐ ܕܥܘܕܝܢܐ، ܒܣ ܐܢܐ ܡܪܬ ܟܠܝܟ ܥܠ ܕܘ ܕܡܩܕܡ ܐܝ ܡܥܕܪܘܢܘܬܐ ܕܡܝܬܠܐ ܠܒܘܠܢ. ܠܬܝܘ ܠܘ ܒܘ ܡܘܬܒܘ، ܒܣ ܟܠ ܝܘܡܘ ܐܘ ܥܒܘܕܝܕܢ ܕܟܬܝܘ ܒܥܝܬܘ ܒܫܪܘܪܘ ܟܠ ܝܘܡܘ ܕܟܘܬܐ، ܡܝ جماعة ܟܠܗ ܗܝܐ ܘܟܝܬܘ ܓܠܒܐ ܕܟܡܥܘܢܝ، ܒܣ ܡܪܬ ܥܠ ܕܟܠ ܝܘܡܐ ܟܬܝܘ ܬܡܐ ܟܝܒܢ ܡܫܟܪܝܢܐ ܠܗ، ܘܒܣ ܫܡܘܢܐ ܚܪ̈ܢܐ ܠܐ ܟܡܝܢܐ، ܟܡܝܢܐ ܡܪܟܐ. ܬܘܕܝ ܡܪܬ ܘܥܘܡܪ ܡܘܟܘܪܐ ܒܝܬܘܟ، ܘܐܠܗܐ ܛܘܪܐ ܐܢܐ ܥܡܝܕܘܟ. ܐܒܘܢܐ ܡܝܕܢܐ ܬܠܦܘܢ ܕܝ ܡܓܝܕܐ، ܒܝܢܐ ܩܛܥܘ ܐܕ ܠܐ ܟܠ ܝܘܡ. ܒܪܝܟ ܪܡܫܘ، ܫܠܘܡܐ ܥܠܟ، ܚܘܬܘ ܡܓܝܕܐ ܐܪܓܝܢ. ܐܠܘ. ܒܫܝܢܐ. ܫܠܘܡܐ ܒܢܝܡܝܢ، ܐܢܘ ܒܫܛܢ ܒܪܬܢܝ ܡܓܝܕܢܘ. ܒܫܝܢܐ، ܒܫܝܢܐ، ܒܫܠܘܡܐ. ܐܢܘ 50 ܐܘܪܘ ܐܥܠܝ ܠܘ ܒܒܘ ܕܐܢܐ ܥܝܡ̈ܐ ܒܫܡܝܘ، ܕܒܘܢܘ ܚܝܪ ܕܝܕܝ. ܐܠܗܐ ܟܘܬܘ ܚܝܪ ܕܝܕܟ، ܬܘܕܝ. ܬܘܕܝ ܠܘ ܬܠܦܘܢ ܕܝܕܟ، ܬܘܕܝ ܠܡܥܕܪܘܢܝܬܘ. ܟܬܠܢ ܗܪܟܐ ܐܚܘܢܝ ܬܪܘܝ ܘܚܒܝܒ، ܐܝ ܡܚܒܐ ܟܘܬܘܬܠܗ ܗܪܟܐ ܡܐ ܣܪܝܘܙܐ ܕܣܝܡܚ ܟܘܡ ܡܘܝܪܘ ܗܢܟܣܬܐ ܟܬܢ ܥܝܡܬܐ ܟܐܝܘܐ ܛܠܒܘܬܢܐ ܐܒܘܢܐ ܟܛܠܒܝ ܕܘܥܘܬܢܐ ܕܢܝܚܐ. ܐܠܗܐ ܕܒܠܝ ܚܠܡܘܢܐ ܒܡܝܪܘ، ܐܠܗܐ ܡܢܚܐ ܘܨܠܘܬܐ ܕܘ ܩܕܝܫܐ ܕܢ ܡܘܪ ܓܝܘܪܓܝܣ ܕܝܢ ܕܐܬܐ ܠܗ ܕܗܘܢܐ ܥܡܝ. ܗܪ ܥܙܝܙ ܟܠܫ ܟܬܝܘ ܗܪܟܐ ܟܘ ܚܘܙܘܬܐ ܒܬܪܝܩܐ ܡܝܪܐ ܟܘ ܒܗܝܣܬܐ ܟܘܡܪ ܫܒܘܕܝܐ ܐܝܐ ܡܘ ܒܒܝܕܐ ܓܒܪܝܐ ܘܢܝܣܢܐ ܘܗܝܣܬܐ ܟܠ ܚܕ 50 ܐܘܪܘ. ܬܘܕܝ ܥܙܝܙ ܠܡܥܕܪܘܢܘܬܝܕܘܟ. ܟܬܠܝ ܕܪܟܐ ܪܘܒܝ ܠܕܟ، ܟܬܝܘ ܚܚܘܝܐ ܡܝ ܒܝܬܝܟܗܝܡ، ܟܘ ܒܗܝܣܬܐ 200 ܐܘܪܘ ܥܠ ܐܝ ܪܘܚܐ ܕܘ ܒܒܘ ܨܠܝܒܐ ܕܟ. ܬܘܕܝ. ܗܟܠܬ ܚܘܫܡܘ ܡܚܟܝܢܐ، ܫܘܢ. ܐܝ، ܗܬ ܟܬܘ. ܫܓܝܠܝ ܘܝܢܐ ܫܡܘ ܐܘܚܐ. ܗܘܝ ܒܣ ܟܬܘ، ما شاء الله، ܚܢ ܓܘ ܥܡܘ ܟܘ معاون. ܟܐܬ ܬܠܦܘܢ ܚܪܢܐ، ܓܡܪܬ ܡܝܕܢܐ ܠܐ ܡܟܠܢܐ. ܝܘܣܦ ܟܛܝ ܡܝ ܓܘܬܪܣܠܘ، ܒܪܝܟ ܪܡܫܘ، ܒܫܝܢܐ ܒܫܠܘܡܐ. ܪܡܫܐ ܒܪܝܟ ܒܢܝܡܝܢ. ܒܫܝܢܐ، ܒܫܝܢܐ. ܘܒܪܟ ܡܘܪ ܠܐܒܘܢܐ، ܐܘܢܘ ܟܬܠܝ ܒܘܥܘܬܐ ܡܢܟܘܢ ܘܒܪܘ ܕܐܚܘܢܝ ܘܐܠܝܣ ܟܐܝܘܝܘ ܥܠܘܟܐ. ܘܥܘܕ ܣܡܐ ܠܝ ܬܠܦܘܢ ܠܘ ܒܒܐ، ܣܡܐ ܠܝ ܬܠܦܘܢ ܐܡܪ ܟܘܡܥܢܘ ܕܘܒܬ 50 ܐܘܪܘ، ܘܐܘܢܘ ܣܡܐ ܓܒܝ 50 ܐܘܪܘ، ܛܪܘ ܐܒܘܢܐ ܩܫܐ ܕܘܥܐ ܠܗ ܠܘ ܒܪܘ ܕܐܚܘܢܝ ܠܘ ܐܠܝܣ، إن شاء الله، ܒܨܠܘܬܐ ܕܢܘܚ، ܒܨܠܘܬܐ ܕܝܢ ܕܐܬܐ ܠܗ ܕܩܕܝܫܐ ܕܗܘܢ ܐܥܡܐ، ܘܡܘܪܝ ܐܠܗܐ ܕܡܢܚ ܠܗ ܘܕܒܠܝ ܚܠܡܘܢܐ ܓܡܝܪܘ. ܒܪܟ ܡܘܪ، ܬܘܕܝ ܠܘ ܡܝܕܢܐ ܘܙܒܢܬܘ. ܘܐܝ ܥܕܬܐ ܣܝܢܐ ܗܘܝܐ ܒܪܝܟܬܐ ܠܣܪܝܘܬܐ ܟܠܗ. ܐܡܝܢ. ܬܘܕܝ. ܥܘܡܪ ܡܘܟܘܪܐ ܒܝܬܘܟ. ܪܡܫܐ ܒܪܝܟ ܗܘܐ ܠܟܘ، ܬܘܕܝ. ܒܫܝܢܐ، ܬܘܕܝ ܠܡܥܕܪܘܢܘܬܘܟ. ܟܬܠܢ ܬܠܦܘܢ ܚܪܢܐ ܣܝܡܘܢ ܙܢܓܝ ܡܝ ܠܝܡܢ، ܒܪܝܟ ܪܡܫܘ، ܒܫܝܢܐ ܒܫܠܘܡܐ. ܒܫܝܢܐ، أهلا. ܐܘܢܘ ܣܡܥܢ ܡܝ ܠܝܡܢ ܟܣܡܢ ܬܠܦܘܢ. ܟܘܡܥܢܘ ܕܡܢܘ ܠܘ ܝܥܩܘܒ ܥܠܘ ܚܝܪ ܝܬܘܣܟܘ. ܬܘܕܝ ܓܠܒܐ ܣܡܥܢ، ܬܘܕܝ. ܡܟܝܣܝ. ܒܫܝܢܐ، ܒܫܝܢܐ، ܬܘܕܝ. ܬܕܒܝܡ ܟܪܢ ܕܚܪ ܒܟܡܢ ܓܝܓ ܒܘܢܝ ܟܦܪܝܐ ܘܒܢ ܟܠܒܝܐ ܘܐܪܕܝܐ ܒܝܫ ܬܦܠ ܟܪܢ ܓܒܢܝܢܐ. ܐܝܓܘ ܒܒܝ ܣܪܒܣܬܝܐ. ܟܝܬܘ ܗܪܟܐ ܬܪܝ ܫܡܘܢ̈ܐ ܚܪ̈ܢܐ ܓܒܝ، ܐܪܓܢ ܨܪܝ، ܘܥܡܝ ܩܪܬܝܕܐ، ܗܢܟܣ ܕܡܩܕܡܝ ܡܝ ܓܒܝܢܐ ܡܝ ܐܗܠܢܐ 500 ܐܘܪܘ، ܘܗܪܟܐ ܦܝܬܪܐ ܘܒܢܝܡܝܢ ܟܝܟܟ، ܗܢܟܣ ܡܝ ܓܒܝܢܐ ܡܝ ܐܗܠܢܐ ܡܩܕܡܝ ܗܢܟܣ 500 ܐܘܪܘ ܡܥܕܪܘܢܘܬܘ. ܟܬܠܢ ܡܬܐ ܝܣܚܩ ܚܕܘܬ ܠܘ ܙܡܘܪܘ، ܟܘܒܐ ܪܫܘ ܒܣܝܡܘ ܠܝ ܩܪܬܘ ܕܐܒܘܢܐ ܚܘܪܝ ܒܩܡܝܬܘ، ܘܟܡܩܕܡ ܗܝܣܬܐ ܪܚܠ ܘܡܬܐ ܝܣܚܩ 200 ܐܘܪܘ ܘܟܘܒܐ ܫܠܘܡܐ ܠܡܚܝܠܘܬܝܕܘܟ. ܬܘܕܝ، ܬܘܕܝ ܡܬܐ ܠܫܠܘܡܝܕܘܟ ܣܬܐ، ܬܘܕܝ ܠܡܥܕܪܘܢܘܬܝܕܘܟ ܣܬܐ. ܟܕܘ ܓܒܝ ܚܘܠܘ ܙܝܬܘܢ ܐܒܘܢܐ ܫܩܘܢܐ ܠܘܟ ܣܬܐ ܟܘܡܪ ܫܠܘܡܐ ܘܟܘܬܠܝ ܕܘܟ. ܬܘܕܝ. ܫܩܘܢܐ ܓܪܝ ܚܠܘܟܘ ܝܠܗ ܪܡܘܠܬ. ܗܫ ܡܢܝ ܫܩܘܢܐ ܟܛܠܒܝܢܐ ܡܘܥܕܘ ܡܝ ܟܠܟܘ. ܥܕ ܠܘܟܘ ܒܥܢܘ ܛܘܥܝܢܘ ܫܡܐ ܕܢܘܫܝ، ܥܠܘܟܐ ܙܐ ܟܘܣܡܢܘ ܕܩܐ ܕܫܡܘܢܐ ܕܠܘ ܫܘܦܥ ܓܒܝ. ܟܛܘܥܝܢܐ ܕܝܘ ܬܠܒܙܝܘܢ. ܟܬܘ ܓܒܝ ܚܘܠܘ ܙܝܬܘܢ ܐܩܬܘ ܟܡܢܐ ܒܫܡܥܘܢ ܙܬܐ ܡܝ ܓܝܣܢ ܟܘ ܗܝܕܐ ܡܥܕܪ 100 ܐܘܪܘ. ܟܝܬܘ ܗܢܐ ܕܡܠܝܐ ܒܘܫܘܬܘ، ܙܝܠܒܝܐ ܘܡܝܟܠ. ܒܙܬܐ ܟܬܘ ܒܡܕܝܬܢ ܗܢܐ؟ ܗܢܝ ܐܪܟܚܘܝܢܐ. ܫܡܥܘܢ ܙܬܐ. ܐܘܟܝ. ܗܢܘ ܕܡܠܝ ܒܘܫܘܬܘ 100 ܐܘܪܘ، ܟܡܩܕܡ 200 ܐܘܪܘ ܚܪ̈ܢܐ، ܙܝܠܒܝܐ ܡܝܟܠ، ܡܝܠܢܝ ܟܝܟܟ 50 ܐܘܪܘ، ܐܠܝܣ ܓܙܠܐ ܒܓܠܘ 100 ܐܘܪܘ، ܘܟܝܬܘ ܗܪܟܐ ܚܝܕܘ ܒܘܓܕܝ ܒܚܘܠܘ ܡܘܫܐ، ܟܝܬܘ ܒܝܬܝܟܐ ܟܡܩܕܡ 200 ܐܘܪܘ. ܐܘܟܝ. ܗܝ ܟܡܝܢܐ ܘܥܡܝܕܢ ܟܘ معاون، ܐܝܢܐ ܡܢܟܘ ܟܘ ܒܡܓܓܠ ܫܘܢܐ ܥܠܝܘ. ܟܘ ܚܝܪܬܘ ܒܬܠܦܘܢܐ. ܟܘܬܢ ܡܨܫܬ. ܟܝܬܘ ܓܒܝ ܦܪܝܕ ܘܢܓܡܐ ܒܘܠܘܬ، ܟܬܐ ܐܒܪܘ ܕܟܡܢܘ ܕܥܡܬܐ ܘܡܝܠܐ. ܡܝܠܐ ܕܟܘ ܟܘ ܒܢ 200 ܐܘܪܘ، ܝܥܢܝ ܕܘܐ ܒܢܐ ܡܨܠܐ ܠܗ. ܚܝܪ ܠܝ ܥܕܬܐ، ܘܟܘܒܢ ܙܐ ܡܘ ܐܘܪܘ ܩܡܝ ܡܬܐ ܕܡܝܢܐ ܚܠܬܘ ܙܝܪܘ. ܗܝܐ ܙܐ ܟܘܒܘ ܡܘ ܐܘܪܘ ܥܠ ܡܚܣܝܐ ܕܚܘܠܐ ܒܚܐ ܘܒܪܬܐ ܘܚܘܢܐ ܕܝ ܬܘܪܢ ܒܘܠܘܬ ܥܠ ܡܚܣܝܐ ܐܬܪܐ. ܐܝ ܡܠܦܘܢܝܬܐ ܕܢ، ܡܠܦܘܢܘ ܚܢܡܐ ܟܝܟܟ ܕܐܘܥܕܘ ܕܘܡܢܘ ܐܘ ܒܒܘ ܙܐ ܕܗܘܐ ܠܗ ܕܟܬܘܠܗ ܒܬܪ ܟܬܘܠܗ ܟܘܡܬܝܩܢܘ ܠܘ ܓܝܪܢܣܬܐ، ܐܘ ܡܫܡܫܘܢܘ ܥܝܣܐ، ܐܩ ܒܒܐ ܡܪܟܐ ܡܝ ܓܘ ܬܪܣܢ ܐܩ ܐܝ ܒܪܬܘ ܓܒܢܝܘ ܓܒܪܬܘ. ܗܝܐ ܙܐ ܐܘܥܕܘ ܕܟܘܕܥܝܢܐ ܟܬܝܘ ܚܝܕܪ ܒܘܟܘܡ، ܒܒܝܬ ܟܪܝܗܐ ܥܡܝ ܒܪܬܐ ܕܐܬ ܟܬܝܘ ܟܘܬܘ ܐܘܥܕܘ ܟܬܘܠܐ ܟܡܘܢܘ ܙܐ ܟܘܡܩܕܡܘܢܘ 500 ܐܘܪܘ ܘܟܘܛܠܒܘܢܘ ܕܟܠܟܘ ܕܡܨܠܘܬܘ ܠܝ ܒܪܬܐ ܕܝ ܡܪܬܐ. ܟܘܛܠܒܝܢ ܐܚܢܢ ܡܘ ܡܪܕܢ ܝܫܘܥ ܡܫܝܚܐ ܕܗܝܐ ܡܚܬ ܐܝܕܗ ܥܠ ܡܪܬܐ ܘܕܡܩܡܠܗ ܘܕܡܦܨܚ ܗܬ ܘܪܘܒܪܬ ܐܝܒܐ ܘܒܘ ܚܝܠܘ ܕܐܠܗܘ ܟܠܢ ܡܦܨܘܚܝܢܐ ܥܡ ܚܕܘܕܐ، ܕܐܬܝܘ ܒܚܠܡܘܢܘ ܓܡܝܪܘ، ܕܐܬܝܘ ܗܬ ܘܗܝܐ ܕܘܬܘ ܬܘܕܐ ܠܘ ܒܝܬܘ ܘܬܘܕܝ ܠܝ ܡܥܕܪܘܢܬܬܟܘ ܡܠܦܘܢܝܬܘ ܐܠܟ ܘܠܚܢܡܐ. ܬܘܕܝ ܓܠܒܐ. ܟܬܠܢ ܚܐ ܐܪܕܘܝܘ ܓܘ ܢܕܝܡ ܕܝܕܘܟ ܕܝܬܝܐ ܐܒܓܝ ܐܘܪܓܢܐ. ܗܠܐ ܪܣܠܐ ܣܪܟܥܒܐ. ܒܫܝܢܐ ܒܘ ܐܘܪܓܢ ܕܣܡܐ ܓܘ ܬܪܣ ܠܘ ܒܪܝܟ ܪܡܫܘ، ܒܫܝܢܐ ܒܫܠܘܡܐ ܠܝ ܬܚܪܙܬܘ. ܫܠܘܡܐ ܡܠܦܘܢܘ ܒܢܝܡܝܢ. ܒܫܝܢܐ، ܒܫܝܢܐ، أهلين. أهلا وسهلا. ܒܪܟ ܡܘ ܪܒܘܢܐ، ܫܠܘܡܐ ܥܡܘ ܝܥܩܘܒܘ، ܫܠܘܡܐ ܠܙܬܐ ܟܠܗ. أهلا، أهلا. ܟܘܚܙܝܢܐ ܣܪܛܘܬܐ ܫܦܝܪܢܟ ܘܒܘ ܬܥܒܘ ܟܠ ܡܕܐ ܒܐܠܗܘ ܟܘܬܐ ܐܘܚ ܕܝܕܢ ܬܢܐ ܠܒܘܠܢܐ ܘܢܩܕ ܡܥܡܠܢ ܐܝ ܬܝܕܢ. ܡܘ ܫܘܦܪܝܕܘܟ ܟܘܡܓܓܘܠܐ، ܬܘܕܝ ܓܠܒܐ. ܬܘܕܝ ܓܠܒܐ ܐܘܪܓܢ. ܐܚܢܢ ܣܬܢܐ ܟܘܒܝܢܐ ܐܚܘܢܘܢܝ ܘܐܘܢܘ ܕܘܒܝܢܐ ܕܫܢܘ 1000 ܐܘܪܘ ܘܚܝܪܝܕܢ. ܬܘܕܝ ܓܠܒܐ ܒܪܙܝ. ܥܘܡܪ ܡܘܟܘܪܐ ܒܝܬܘ. ܙܕ ܣܬܢܐ ܬܘܕܝ ܓܠܒܐ، ܡܓܪܒ ܠܝ ܗܢܘ ܒܠܟܐ 20 ܕܩܬ ܐܬܠܦܘܢܐ ܕܗܘܠ ܕܩܕܪܝܢܐ ܕܡܫܪܟܝܢܐ ܥܡܝܟܘ ܘܛܠܒܢܐ ܟܘ ܚܛܪ ܘܚܠܡܘܢܐ ܠܟܠ ܡܕܐ ܣܬܢܐ ܘܒܚܛܪ ܕܝܕܟܘ. ܬܘܕܝ ܓܠܒܐ. ܬܘܕܝ ܒܪܙܝ ܓܠܒܐ. ܬܘܕܝ ܠܝ ܚܘܒܝܕܘܟ. ܟܘܒܐ ܟܘܡܪ ܡܬܐܘ ܥܠ ܝ ܪܘܚܐ ܕܒܒܝ ܡܠܟܐ ܐܩܫܝ، ܐܪܓܢ ܐܩܫܝ ܚܚܘܝܐ ܡܘ ܣܘܝܕ. ܐܩܫܝ، ܟܘܡܪ ܚܚܘܝܐ ܡܘ ܣܘܝܕ. ܚܚܘܝܐ ܝܥܢܝ ܟܘܡܢܘ ܡܚܣܝܘ ܕܘܡܢܘ ܟܘܢ ܡܕܐ ܡܕ ܥܡܘ ܚܪܝܐ ܐܘܢܘ ܕܥܝܢܘ ܗܘ ܕܟܬܘ ܡܘܚܬܪ ܡܝܩܡ ܒܚܚ ܘܕܩܛܠ ܗܘܐ ܡܪܟܐ ܟܡܝܢܐ ܕܡܘܪܝܐ ܐܠܗܘ ܕܡܚܣܐ ܠܗ ܘܬܘܕܝ ܓܠܒܐ ܠܝ ܡܥܕܪܘܢܬܬܐ. ܗܪܟܐ ܟܝܬܘ ܚܘܠܘ ܚܢܘ ܩܘܠܛܐ ܥܝܢܐ ܫܒܩܘܢܘ ܗܝܐ ܙܐ ܟܘܡܥܕܪ 100 ܐܘܪܘ. ܘܗܢܘ ܕܡܠܝܐ ܒܘ ܫܘܬܘ ܦܪܝܕ، ܟܬܠܗ ܠܘ ܐܘܡܝܠܐ ܬܢܐ ܟܝܘ ܘܡܬܝܢ ܐܟܣܢ ܙܐ ܟܝܘ. ܟܘܡܪ ܥܠ ܐܬܪܐ ܝܥܢܝ ܟܘܒܝܢܐ ܟܠܘܢܝ، ܐܒܘܢܐ ܡܨܠܬܐ. ܐܘܟܝ. ܬܠܦܘܢ ܡܚܕܪ ܘܗܡ ܠܝܬ ܡܚܕܪ. ܡܕܝܢܐ ܠܘ ܒܬܪ ܡܚܘܝܢܐ ܒܝܕܝܘ. ܫܡܘܢܝ ܐܡܪܢ ܡܝܪܐ ܕܘܝܕ ܪܡܫܘ. ܒܪܝܟ ܛܒܐ، ܫܠܘܡܐ. ܒܫܝܢܐ، ܒܫܝܢܐ، ܒܫܠܘܡܐ. ܐܬܝ ܟܠܟ ܫܡܥܝܢܐ ܚܙܬܟܘ ܩܝܐ ܠܟܘܬܐ. ܐܚܢܢ ܟܘ ܫܡܥܝܢܐ ܠܟ ܛܒܐ، ܡܓܓܠ. ܐܘܚܐ. ܫܠܘܡܐ ܒܪܟ ܡܘ ܪܒܘܢܐ. ܐܠܗܐ ܡܒܪܟ ܒܫܝܢܐ ܘܥܠ ܥܝܢܐ. ܘܫܠܘܡܐ ܠܟܠܟܘ، ܘܐܚܢܢ ܣܬܐ ܟܒܥܝܢܐ ܡܫܪܟܝܢܐ ܒܥܝܬܘ ܕܘܒܝܢܐ ܥܕܪܘܢܘ. ܬܘܕܝ ܓܠܒܐ، ܡܚܣܝܘ ܡܢ ܒܒܝܕܟ ܐܠܘ ܛܘܪܐ ܢܥܝܡܬܟܘ. ܒܒܝ ܘܐܡܝ ܡܚܣܝܢܐ، ܡܘܩܬܝ ܓܒܪܝܐ ܘܓܘܪ ܘܣܝܕܐ ܘܓܘܪ ܡܚܣܝܢܐ ܟܒܥܘܢܘ ܒܘܢܘ ܐܥܠܝܐ. ܘܥܠ ܡܝܬܝܕܢ ܟܠܗ 500 ܐܘܪܘ ܠܝ ܥܝܬܘ ܕܡܪ ܓܝܘܪܓܝܣ ܘܕܐܠܗܘ ܡܣܬܪܚܢܐ ܘܢܥܝܡܝܕܢ. ܬܘܕܝ ܓܠܒܐ، ܐܠܗܐ ܡܚܣܐ ܐܡܟ ܘܒܒܟ، ܛܠܒܝܢܐ ܡܢ ܐܠܗܐ ܕܐܠܗܘ ܡܣܬܪܐ ܢܥܝܡܬܟܘ، ܬܘܕܝ ܥܘܡܪ ܡܘܟܘܪܐ ܒܝܬܝܟܘ. ܘܐܝ ܥܝܬܘ ܝܘܡܘ ܒܪܝܟܐ ܘܓܠܒܐ ܦܨܝܚܝܢܐ ܘܬܘܕܝ ܐܠܟܘ، ܬܘܕܝ ܡܥܡܪܝܬܘ ܥܝܬܘ ܘܦܘܫܘ ܒܫܠܘܡܐ ܘܐܠܗܘ ܥܡܝ. ܡܥܡܪܝܢܐ ܠܗ. إن شاء الله. ܐܘܟܝ، ܡܕܝܢܐ ܬܘܕܝ، ܬܘܕܝ ܠܝ ܡܥܕܪܘܢܬܬܟܘ. ܟܝܬܘ ܒܝܕܝܘ ܟܘܡܬܝܩܢܐ ܚܘܪܢܐ ܟܡܚܘܠܐ ܦܘ ܦܪܓܝܢܐ ܚܘܙܝܢܐ. ܦܪܓܘܢܐ ܒܘܫ ܟܠܢ ܚܙܐ ܠܢ ܐܣܘܪܘܬ ܘܒܝܕܝܘ ܟܘܚܘܙܘܕܘ ܠܗ ܟܘܡܛܢ. ܫܡܥܝܢܐ ܥܕܘ ܙܡܪܬܘܣܬܐ ܕܠܐ ܡܣܟܪܝܢܐ ܙܒܢܐ، ܠܐ ܡܫܓܘܠܢܐ ܙܘܕܐ، ܙܡܪܬܘܣܬܐ ܡܝ ܡܕܪܫ ܥܡ ܡܠܦܘܢܘ ܫܒܘ ܚܢܐ، ܘܒܬܪ ܐܕܝ ܟܚܘܙܝܢܐ ܟܠܢ ܬܠܦܘܢܣܬܐ ܟܡܝܕܝܢܢܐ. ܠܫܡܫܘܬܣܬܐ ܘܐܘܟܐ ܕܥܘܬܣܬܐ ܛܒܘܝܘ ܥܠ ܡܪ ܓܝܘܪܓܝܣ. ܟܬܠܢ ܚܕ ܟܘܡܪ ܒܝܫܐ ܕܐ 508، ܐܒܘܢܐ ܘܚܘܪܘܝܘ ܨܠܘܬܐ ܥܡܢ ܒܪܟ ܠܝ، ܟܘܡܚܘܐ ܠܘ ܩܛܘܥܐ ܗܠܒܬ ܠܘ ܛܥܘܝ ܡܕܢܐ، ܟܘܡܪ ܟܘܒܝܢܘ ܡܘ ܐܘܝܪܘ ܥܠ ܐܝ ܪܘܚܝܕܣܬܐ، ܥܙܝܙ ܒܓܠܘ ܓܢܕܘܝܘ، ܠܐ ܟܦܘܪܩ، ܘܚܕ ܟܘܕܚ ܟܘܕܥܠܐ ܬܘܕܝ ܠܡܕܪܢܘܬܝܕܘܟ، ܠܘ ܛܥܬܣܬܐ ܡܕܢܐ ܡܕܐ ܫܦܝܪܘ. ܟܝܬܘܣܬܐ ܡܘ ܐܘܝܪܘ ܟܘܒܐ ܡܝ ܥܐܝܠܐ ܕܒܝܬ ܫܪܘ ܡܝ ܗܘܠܢܕܐ، ܐܠܝܘ ܘܢܘܪܐ ܬܫܬܟܝܢ ܡܝ ܐܢܫܚܕܐ. ܫܡܫܘ ܡܕܘ ܠܐ ܡܟܠܢ ܠܗ ܦܩܝܪܘ ܒܘ ܥܘܡܪܘܣܬܐ ܪܒܘܝܘ، ܡܝ ܙܒܢܘ ܟܘܢܛܪ ܫܦܩܘܢܘ ܫܡܫܘ ܒܪܝܟ ܪܡܫܘ، ܒܫܝܢܘ ܒܫܠܘܡܐ ܠܝ ܬܚܪܙܬܘ. ܒܪܝܟ ܪܡܫܘ، ܒܪܟ ܡܪܝ ܐܒܘܢܐ. ܐܠܗܐ ܡܒܪܟ، ܒܫܝܢܘ ܫܡܫܘ. ܫܠܘܡܘ ܒܢܝܡܝܢ. ܒܫܝܢܘ، ܒܫܝܢܘ. ܕܝܬܝ ܟܠܗ ܟܘܒܢ ܫܠܘܡܘ. ܒܫܝܢܘ ܥܠ ܥܝܢܝ. ܡܪ ܫܡܫܘ ܦܟܘܬ. ܒܢܝܡܝܢ، ܟܬܒܥ ܠܝ ܬܚ ܕܒܒܝ ܡܢ ܩܝܣܐ ܫܢܘ. ܣܟܪ ܩܘܪܒ ܬܠܦܙܘܢ. 250 ܐܘܝܪܘ، ܚܝܪ ܕܒܒܝ ܘܕܐܡܝ ܘܕܝ ܚܘܪܡܝܕܝ. ܡܪ ܐܒܘܢܐ. ܒܫܝܢܘ ܬܘܕܝ ܫܡܫܘ، ܐܠܗܐ ܡܚܣܐ ܟܠܗ ܘܐܠܗܐ ܡܢܚ ܗܬ ܘܚܘܬܘܟ. ܘܒܠܘܟ ܚܠܡܘܢܘ. ܐܗܠܐ ܒܫܝܢܘ ܒܢܝܡܝܢ. ܬܘܕܝ ܫܡܫܘ، ܬܘܕܝ ܡܕܪܢܘܬ. ܟܘܬܪܒܢܘ ܚܘܣܘ ܠܩܫܘ ܕܢܚܘܬ، ܟܬܝܘ ܒܓܝܐ ܕܘ ܦܪܕܝܣܘ. ܡܝܚܣܢ ܥܢ ܐܝܕܘܟ ܫܡܫܐ. ܒܪܝ، ܒܪܝ ܡܕ ܡܝܚܣܐ ܒܬܪܝ ܝܘܡܐ ܗܘܠܝ ܬܠܦܘܢ ܠܘ ܒܢܝܡܝܢ. ܣܟܪܝ. ܗܘܠܝ ܠܗ ܬܠܦܘܢ ܠܘ ܒܢܝܡܝܢ ܟܬܒܐ ܠܝ ܠܗ ܫܘܓܠܘ ܫܡܥ ܚܒܝܒܝ. ܐܘܢ ܒܝܐܘ. ܡܠܗ ܡܢ ܝܐܘ، ܡܠܗ ܫܡܘܫܐ ܡܕܘܝܘ، ܡܪ ܗܘܠܝ ܐܢܐ ܩܨܬ ܕܡܫܓܢ ܥܡܝ. ܦܟܘܬܘ ܠܒܢܝ ܚܘܣܘܝܘ. ܒܓܘܐ ܕܘ ܦܪܕܝܣܐ ܕܥܒܝܢ. ܐܡܝܢ. ܘܢܩܚܬܘ ܟܘܒܢܘ ܫܠܘܡܘ ܠܐ ܐܬܝ ܒܝ ܟܠܗ ܘܦܘܫܘ ܒܫܠܘܡܘ. ܬܘܕܝ ܫܡܘܫܐ، ܥܘܡܪܐ ܡܘܟܪܐ ܒܝܬܘܟ. ܗܪܟܐ ܟܬܠܢ ܡܝ ܐܒܘܢܐ ܩܫܘ ܫܡܥܘܢ ܐܘܟܪ ܡܝܩܪܝܬܘ ܟܘܡܪ، ܒܪܟ ܡܘܪ ܐܒܘܢܐ ܒܪܝܟ ܪܡܫܘ. ܐܘܢܘ ܩܫܘ ܫܡܥܘܢ ܐܘܟܪ ܡܝܩܪܝܬܘ ܕܡܝܕܢ ܟܘܡܨܬܢܘ ܥܠ ܐܝ ܬܚܪܙܬܘ ܦܨܝܚܘܝܐ ܝܢܐ ܒܝ ܥܡܪܐ ܕܝ ܥܕܬܘ ܕܡܪܝ ܓܝܘܪܓܝܣ ܕܐܗܠܝܢ، ܐܘܢܘ ܥܡܝ ܒܬ ܩܝܘܡܘ ܗܝܠܢ̈ܐ ܟܘܡܩܕܡܝܢܐ ܐܚܢܐ ܣܬܐ 100 ܐܘܪܘ ܠܘ ܒܢܝܢܘ ܕܝ ܥܕܬܘ ܕܡܪܝ ܓܝܘܪܓܝܣ، ܥܡ ܫܠܘܡܐ ܘܐܝܩܘܪܐ ܠܟܠܟܘ. ܟܡܝܢܐ ܒܪܟ ܡܘܪ ܐܒܘܢܐ، ܬܘܕܝ، ܬܘܕܝ ܐܠܘܟ ܘܠܝܚܝ ܘܒܝܕܘܟ ܘܡܪܟܐ ܐܚܢܐ ܙܐ ܟܘܡܫܕܪܝܢܐ ܐܫ ܫܠܘܡܐ ܕܝܕܢ ܠܛܘܪ ܥܒܕܝܢ ܟܠܗ ܘܕܝܠܗ ܢܘܝܬ ܠܡܝܕܢ ܕܟܬܬ ܗܕ ܟܘܗܢܘ ܪܘܥܝܘ ܫܪܝܪܘ ܬܡܘ، ܟܘܛܠܒܝܢܢ ܟܘ ܚܝ̈ܐ ܒܣܝܡ̈ܐ ܘܥܘܡܪܘ ܝܪܝܟܘ ܒܪܝܫܐ ܕܝ ܪܘܥܝܬܘ ܢܥܡܬܘ ܕܡܝܕܢ، ܕܐܠܗܘ ܡܣܬܪ ܐܩ ܩܪܝܘܬܘ ܕܛܘܪ ܥܒܕܝܢ ܕܡܫܝܚܘܝܐ ܟܠܗ ܘܡܝܕܢ ܙܐ ܐܥܡܝܐ. ܬܘܕܝ ܘܒܪܟ ܡܘܪ ܐܒܘܢܐ، ܬܘܕܝ ܠܝܚܝ ܘܒܝܕܘܟ. ܟܬܠܢ ܫܘܟܪܝܐ ܓܪܡܢ ܡܝ ܟܪܟܐ ܕܟܘܡܪ ܟܘܒܢܘ ܡܬܐܘ ܝܪܡ ܥܕܪܘܢܬܘ ܕܝ ܥܕܬܘ ܕܡܪܝ ܓܝܘܪܓܝܣ، ܛܠܒܢܢ ܟܘ ܥܐܕܘ ܒܪܝܟܐ ܘܫܢܬܘ ܒܪܝܟܬܘ. ܫܘܟܪܝܐ ܓܪܡܢ، ܬܘܕܝ. ܟܬܠܝ ܗܪܟܐ ܣܬܐ ܥܙܝܙ ܐܠܝܬܘ ܕܐܡܪ ܐܝ ܚܘܪܡܐ ܕܝ ܐܘ ܝܘܡܘ ܕܝܗܢܘ ܕܨܠܝܒܘ 100 ܘܪܩܐ، ܥܠ ܝܘܡ ܪܕ ܝܘܡܐ ܟܒܥܝܢܐ ܡܟܡܠܝܢܢ 500 ܘܪܩܐ. ܘܡܪܝܡ ܐܘܪܝ ܣܬܐ ܕܟܬܝܘ ܐܝ ܚܘܣܘ ܡܝ ܐܗܠܝܢ 100 ܘܪܩܐ ܠܝ ܥܕܬܘ ܕܡܪܝ ܓܝܘܪܓܝܣ. ܘܟܬܠܝ ܗܪܟܐ ܚܒܝܒ ܘܚܙܝܡܐ ܓܝܟܪ ܡܝ ܓܘܦܝܢܓܢ ܗܢܟ ܣܬܐ 100 ܘܪܩܐ. ܟܬܠܝ ܨܒܪܝ ܘܡܘܩܣܝܐ ܡܓܝܕܐ ܗܢܟ ܣܬܐ ܡܝ ܐܗܠܝܢ، ܟܬܢܐ ܐܡܝ ܘܒܒܝ ܟܘܡܩܕܡܝܢܟ ܣܬܐ 100 ܐܘܪܘ ܠܝ ܥܕܬܘ. ܘܟܬܠܝ ܡܩܒܘܠܐ ܒܢܝܡܝܢ ܐܓܪ ܡܝ ܗܡܒܘܪܓ 100 ܐܘܪܘ. ܘܟܬܠܝ ܢܘܪܢ ܓܢܟ ܡܝ ܗܡܒܘܪܓ ܟܘܡܢܘ ܗܝ ܣܬܐ 100 ܐܘܪܘ ܠܝ ܥܕܬܘ ܕܡܪܝ ܓܝܘܪܓܝܣ. ܬܘܕܝ. ܬܠܦܘܢ. ܡܕܝܢܐ ܘܬܠܦܘܢ، ܡܝܩܪܘ ܨܒܪܝ ܦܘܠܘܣ ܥܡܝܢܐ، ܒܪܝܟ ܪܡܫܘ، ܒܫܝܢܐ ܒܫܠܘܡܘ. ܝܐ ܒܪܝܟ ܪܡܫܘ، ܫܝܢܐ ܒܫܠܘܡܘ، ܡܠܦܢܘ ܚܒܝܒܘ ܒܢܝܡܝܢ. ܒܪܟ ܡܘܪ ܐܒܘܢܐ، ܐܚܘܢܐ ܚܒܝܒܐ ܕܟܬܬܘ ܬܡܘ ܒܝ ܬܚܪܙܬܘ. ܒܝ ܩܡܬܘ ܟܡܝܢܐ ܬܘܕܝ ܠܡܪܝܘ، ܒܝ ܝܘܡܢ̈ܐ ܐܥܝܩ̈ܐ ܕܟܬܢܐ ܐܘܟܐ ܥܣܩܐ، ܟܝܬܘ ܥܡܘ ܗܫ ܟܘܡܥܡܪ ܥܕܬܘܬܐ ܗܢܘ، ܫܘܒܗܪܘ ܠܘ ܥܡܘ ܣܘܪܝܘܝܐ ܐܘܪܡܘܝܐ ܘܒܪܝܬܘ ܟܠܗ، ܘܗܬܐ ܟܘܒܘ ܦܨܝܚܘܬܘ ܠܟܠܢ. ܐܚܘܢܘܢ̈ܐ ܚܒܝܒ̈ܐ، ܠܟܡܘܪܟ ܢܘܝ ܡܠܬܘ، ܐܬܝ ܠܝ ܬܠܦܘܢܐ ܕܡܗ ܠܪܒܐ ܣܬܐ ܕܠܘ ܡܛܢ ܠܝ ܬܚܪܙܬܘ، ܣܡܐ ܦܪܝܒܬ ܐܠܝ ܚܕܘ ܡܝܩܪܬܘ ܡܪܡܐ ܐܟܪ ܡܝ ܓܘܬܪܣܠܘ، ܟܘܡܩܕܡܘ ܗܝ ܣܬܐ ܥܠ ܐܝ ܪܘܚܘ ܕܥܢܝ ܕܝܕܐ 100 ܐܘܪܘ، ܐܠܗܘ ܟܘܬܘ ܚܝܪ ܕܝܕܐ. ܘܥܡ ܓܒܬ ܗܬܐ ܣܬܐ ܒܒܝ ܐܘܡܐ ܩܕܫܘܝܘ ܦܘܠܘܣ ܟܘܡܩܕܡ 150 ܐܘܪܘ ܥܠ ܐܘ ܚܠܡܘܢܐ ܕܥܡܬܝ ܒܣܢܐ ܒܪܝܫ ܕܟܬܝܘ، ܐܘ ܚܠܡܘܢܐ ܕܠܐ ܬܝܘ ܛܘ، ܟܒܥܝܢܐ ܕܡܨܠܘܬܘ ܠܗ. ܡܪܝܐ ܐܠܗܘ ܕܡܢܚ ܠܗ ܘܒܝܠܗ ܚܠܡܘܢܘ ܓܡܝܪܘ. ܬܘܕܝ، ܒܪܟ ܡܘܪ ܐܒܘܢܐ. ܘܐܘܢܘ ܣܬܐ ܡܝ ܓܒܝ ܘܒܫܡܐ ܕܐܢܐ ܥܡܝܕܝ ܟܘܡܩܕܡܢܘ 350 ܐܘܪܘ ܚܪ̈ܢܐ ܠܝ ܥܡܪܐ ܕܝ. ܬܘܕܝ ܓܠܒܐ، ܥܘܡܪܐ ܡܘܟܪܐ ܒܝܬܘܟ. ܠܘ ܡܕܐ ܘܛܠܒܝܢܢ ܟܘ ܚܬܡܝ ܟܘ ܫܘܪܐ ܘܒܘ ܚܝܠܘ ܕܐܠܗܘ ܬܝܘ ܬܪܡܝܬܘ ܕܡܠܝܩܘ ܠܘ ܥܡܘ ܣܘܪܝܘܝܘ ܘܪܡܫܘ ܒܪܝܟܘ. ܗܪܟܐ ܟܝܬܘ ܢܩܠܐ ܚܪܬܘ ܡܠܦܢܘ، ܗܪܟܐ ܕܘܝܕ ܕܡܝܪܓܢ ܡܝ ܐܗܠܝܢ ܟܘܡܩܕܡ 500 ܐܘܪܘ. ܢܩܠܐ ܚܪܬܘ ܡܝ ܡܝܕܢ ܝܫܘܥ ܐܘܪܝ ܘܝܥܩܘܒ ܐܘܪܝ، ܗܢܐ ܙܐ ܕܟܘܡܩܕܡܝ ܟܠ ܚܐ ܡܢܗ 50 ܐܘܪܘ. ܘܟܝܬܘ ܣܬܐ ܨܒܪܝ ܟܠܘ ܬܫܬܟܝܢ ܡܝ ܣܘܝܟܪܐ ܕܟܘܡܩܕܡ 200 ܦܪܢܩܬ. ܟܝܬܘ ܝܘܣܛܝܢܐ ܙܝܡܝܘܢ ܕܟܬܝܘ ܐܝ ܒܪܬܘ ܕܐܒܘܢܐ ܐܘܚܘܪܝ ܕܡܝܚܣܢܐ ܒܨܠܘܬܐ ܕܝܕܐ، ܙܐ ܕܟܘܡܩܕܡܘ 200 ܐܘܪܘ ܥܠ ܐܝ ܪܘܚܘ ܕܐܒܘܢܐ ܐܘܚܘܪܝ، ܕܟܡܝܢܐ ܕܡܪܝܘ ܐܠܗܘ ܕܢܘܐ ܠܗ ܡܚܣܝܘܢܘ ܘܐܠܗܘ ܡܚܣܐ ܠܗ. ܘܬܘܒܝܐܣ ܙܝܡܝܘܢ ܕܟܘܡܩܕܡ 500 ܐܘܪܘ. ܪܘܒܪܬ ܙܝܡܝܘܢ، ܐܬ ܕܟܬܢܐ ܐܚܘܢܘܢ̈ܐ ܕܟܘܡܩܕܡܝ، ܗܝ ܙܐ ܟܘܡܩܕܡ 500 ܐܘܪܘ، ܟܡܝ ܥܠ ܐܝ ܪܘܚܘܬܘ ܕܡܚܣܝܐ ܕܓܕܬܐ ܝܘܣܐ ܕܟܬܝܘ ܕܘܡܢܘ ܐܘ ܢܒܝ ܕܫܡܥܘܢܐ ܚܢܐ، ܘܨܘܡܐ ܣܪܝ ܕܟܘܐ ܢܩܚܬܘ ܐܘ ܓܕܬܐ ܡܘ ܛܪܦ ܕܝܡܘ. ܣܡܝܪܐ ܐܘܩܬܝ ܕܟܘܡܩܕܡܘ 100 ܐܘܪܘ، ܦܗܝܡܐ ܟܠܘ ܐܥܕܘ ܕܡܪܘܐ ܠܢ ܐܘ ܒܪܘ ܦܛܪܘܣ ܘܣܪܐ ܟܠܘ ܕܡܩܕܡܐ ܠܗ 500 ܐܘܪܘ ܥܠ ܐܝ ܪܘܚܘ ܕܡܚܣܝܘ ܕܚܘܠܢ ܫܒܘ. ܟܡܐ ܢܩܠܐ ܚܪܬܐ ܐܝ ܒܐ ܙܘܓܝܕܐ ܙܐ ܝܐ ܙܐ ܕܟܡ ܩܕܡܐ 200 ܐܘܪܘ ܥܠܝ ܪܘܚܐ ܕܡܚܣܝܘܗ ܠܗ ܫܒܘ، ܡܪܝܐ ܐܠܗܐ ܕܢܒܐ ܠܗ ܡܚܣܝܢܐ، ܘܐܠܗܐ ܕܚܫܒ ܠܗ ܐܓܪܐ ܫܡܝܢܐ. ܡܪܩܘܣ ܫܫܡܣ ܟܡ ܬܝܩܢܐ ܗܪܟܐ ܝܐ ܙܐ ܕܝܘ ܚܡܐ ܫܡܫܝܕܢ ܕܟܡ ܩܕܡ 100 ܐܘܪܘ، ܚܢܐ ܐܘܢ ܡܐ ܒܝܬܝܟܗܝܡ ܟܡ ܩܕܡ 100 ܐܘܪܘ، ܢܘܪܝ ܘܐܠܝܫܒܥ ܥܝܪ ܥܡܢܐ ܒܢܬ̈ܐ ܝܢܐ ܙܐ ܕܟܬܢܐ ܡܝ ܓܡܥܝܕܢ ܕܐܗܠܢ ܟܡ ܩܕܡܝ 500 ܐܘܪܘ، ܕܠܠܐ ܓܘܢܫ ܡܐ ܗܝܠܒܪܘܢ ܟܡ ܩܕܡܐ 200 ܐܘܪܘ ܥܠܝ ܪܘܚܐ ܕܡܚܣܝܘ ܕܘ ܒܬ ܙܘܓܝܕܐ ܝܥܩܘܒ ܓܘܢܫ، ܡܪܝܐ ܐܠܗܐ ܕܢܒܐ ܠܗ ܡܚܣܝܢܐ، ܘܐܠܗܐ ܛܘܪܐ ܐܢܐ ܥܡܝܕܐ، ܘܛܠܒܝܢܐ ܡܐ ܐܠܗܐ ܕܐܠܗܐ ܐܘܒܐ ܠܗ ܚܝܠܐ ܘܩܘܐ ܘܕܡܚܣܐ ܠܘ ܡܚܣܝܘ ܕܝܥܩܘܒ. ܟܝܬܘ ܗܪܟܐ ܠܚܕܐ ܒܘܓܕܐ ܕܟܬܝܘ ܐܘ ܡܕܒܪܢܐ ܕܘ ܡܘܬܒܐ ܕܝ ܥܕܬܐ ܕܡܪܝ ܦܛܪܘܣ ܦܘܠܘܣ ܒܝܬܝܟܗܝܡ، ܐܘ ܒܪܘ ܕܥܡܬܝ ܟܡ ܩܕܡ 300 ܐܘܪܘ، ܡܬܝܐܣ ܡܘܛܠܘ ܡܐ ܐܗܠܢ ܢܩܠܐ ܚܪܬܐ ܟܡ ܩܕܡ 500 ܐܘܪܘ، ܚܢܐ ܕܘܓܢ ܕܟܬܝܘ ܐܘ ܚܡܝܢܐ ܕܡܬܝܐܣ ܡܘܛܠܘ ܟܡ ܬܝܩܢܐ ܡܐ ܓܪܘܢܐ ܘܟܡ ܩܕܡ 100 ܐܘܪܘ، ܐܠܝܐܣ ܓܠܘ ܟܡ ܩܕܡ ܥܠܝ ܪܘܚܐ ܕܘ ܒܒܘ ܢܩܠܐ ܚܪܬܐ ܥܡܝ ܥܝܣܐ 100 ܐܘܪܘ، ܡܬܝܐܣ ܘܡܪܝܐ ܐܨܠܢ ܕܟܬܢܐ ܐܘܥܕܐ ܡܠܦܢܐ ܒܙܢ ܡܝܟܐܝܠ ܓܒܢ ܒܐܗܠܢ ܝܐ ܙܐ ܕܟܡ ܩܕܡ 250 ܐܘܪܘ. ܘܟܝܬܘ ܣܒܝܢ ܐܨܠܢ ܗܢܘ ܙܐ ܕܟܡ ܩܕܡ 300 ܐܘܪܘ، ܘܟܝܬܘ ܕܝܠܢܘܝܬ ܗܪܟܐ ܕܘܝܕ ܐܘܢܘܪܕܝ ܡܐ ܒܝܬܝܟܗܝܡ ܐܘܥܕܐ ܘܚܢܘ ܕܡܩܕܡܐ ܝܠܗ 200 ܐܘܪܘ، ܝܐ ܙܐ ܕܟܡ ܩܕܡ 500 ܐܘܪܘ، ܗܢ ܕܟܬܢܐ ܚܚܘܝܐ. ܥܕ ܠܐ ܟܕܥܝ ܐܘ ܠܫܢܐ ܣܘܪܝܝܐ ܗܘܟܐ ܒܘ ܢܩܘܨ ܗܘܟܐ ܬܪܝ ܚܒܪ̈ܐ ܚܩܘܕܪ ܡܕܪܐ ܥܠܝܗ. ܣܓܪܝ ܡܠܐ ܘܐܒܐ ܕܘܝܕ، ܝܐ ܬܓܝ ܘܝܐ ܕܘܝܕ، ܐܡ ܓܠܟ ܓܘܐ ܡܡܢܘܢܢ. ܘܚܕܝ ܐܘܓܪܝܘܝ ܒܢܒܝܣܐ، ܘܓܠܟ ܣܠܒܐ ܡܠ ܚܡܘܐ ܒܟܐ، ܠܚܠܐ ܡܘܚܣܝ ܓܒܪܘ، ܠܣܪ ܚܡܘܐ ܘܓܠܟ ܡܡܢܘܢ ܓܘܐ ܘܓܢܝ ܘܣܓܒܐ، ܚܕܝ ܙܪܘܐ ܒܝܠܗ. ܬܘܕܝ ܓܠܒܐ. ܘܪܚܡܐ ܠܕܝ ܘܒܒܝܘ. ܟܬܠܢ ܒܕܪܘܣ ܚܠܦ ܡܐ ܣܘܝܣܪܐ ܟܘܒ ܥܕܘ ܡܠܢ ܡܕܐ، ܒܪܝܟ ܪܡܫܘ، ܒܫܝܢܐ ܒܫܠܘܡܐ. ܫܠܘܡܐ ܒܢܝܡܝܢ، ܡܢ ܢܘܒܬܣ ܒܚܠܦܢܘ. ܒܫܝܢܐ، ܒܫܝܢܐ، ܐܗܠܝܢ، ܦܩܘܕ. ܐܕܪܒܘܬܝ ܘܢܐ ܡܬܚܘ ܕܪܒܘܢܝ. ܬܘ ܩܕ ܛܘܝܢܐ ܒܘ ܚܠܢܐ ܠܘ ܒܚܪܝܢܐ، ܡܐ ܡܟܒܝܢܐ ܣܡܘܚܐ، ܬܘܕܝ ܟܠܘ ܥܡܘܣ ܟܡ ܥܘܢ. ܐܝ، ܒܪܟ ܡܘܪ ܠܒܘܢܐ ܘܩܫܘ ܣܪܝ. ܐܠܗܐ ܒܪܟ ܒܫܝܢܐ. ܐܚܢܢ ܣܟ ܡܢ ܡܚܝܢܐ 700 ܦܪܢܩܬ ܠܥܕܬܘ. ܬܘܕܝ ܓܠܒܐ، ܥܘܡܪ ܡܘܟܘܪܐ ܒܝܬܝܟܘ. ܬܘܕܝ، ܬܘܕܝ ܣܓܝ. ܗܐ، ܒܪܟ ܡܘܪ ܐܒܘܢܐ، ܒܪܟ ܡܘܪ. ܐܠܗܐ ܒܪܟ ܒܫܝܢܐ، على عيني. 500 ܕܝܕܝܢܝ، 500 ܕܘܟܪ ܟܝܕܝܢܝ. ܠܐ، ܠܐ، ܠܬܢܐ، 600 ܓܠܒܐ ܝܢܐ، ܬܘܕܝ ܓܠܒܐ. ܥܘܡܪ ܡܘܟܘܪܐ ܒܝܬܝܟܘ. ܬܘܕܝ، ܬܘܕܝ. ܒܘ ܬܗܘܝܘ، 600 ܠܝܬܘ، ܡܩܕ ܐܘ ܒܘܬܘ ܓܠܒܐ، 600 ܠܝܬܘ ܒܘ ܬܗܘܝܘ. ܟܬܠܢ. ܬܪܘܝ ܒܢܝܡܝܢ، ܥܠܘ ܚܝܪ، ܝܬܣܘ ܥܠܘ ܚܝܪ، ܐܠܗܐ ܡܦܨܚ. ܬܘܕܝ، ܬܘܕܝ، ܬܘܕܝ. ܟܬܠܢ ܬܠܦܘܢ ܚܪܝܢܐ ܟܘ ܢܛܪ ܕܘܝܕ ܐܘܪܐ ܡܐ ܣܘܝܣܪܐ ܝܣܬܐ. ܒܪܝܟ ܪܡܫܘ، ܒܫܝܢܐ ܒܫܠܘܡܐ. ܕܘܝܕ، ܟܘ ܫܡܥܬܠܢ؟ ܟܘ ܫܡܥܬܠܢ، ܐܠܘ؟ ܐܠܘ، ܫܠܘܡܐ. ܡܢܚܬ ܩܘܠܐ ܕܘ ܬܠܦܙܝܘܢ ܒܡܢ ܝܘ. ܐܝ، ܐܝ، ܕܘ ܬܠܦܙܝܘܢ. ܐܘܟܝ. ܡܢ ܡܠܐ ܠܐ ܦܗܡܢܐ. ܐܘܟܝ، ܐܘܟܝ. أهلًا. ܕܝ يلا، تفضل، ܦܩܘܕ. ܡܓܓܠ. ܒܪܟ ܡܘܪ. ܐܠܗܐ ܒܪܟ ܒܫܝܢܐ ܕܘܝܕܘ. ܫܠܘܡܐ ܠܣܘܝܣܪܐ. ܟܠܝ ܡܬܝܬܢ ܕܝܪܣܬܝ ܟܡܐ ܢܚܬܝܢܐ ܠܗܘܕܘ ܒܘ ܕܪܒܘܝܢܘ ܐܬܝܢܘ ܡܢ ܐܠܡܢܝܐ، ܟܬܘܝܠܝ ܗܫ ܡܝ ܬܚܪܣܬܘ ܕܟܬܬܘ ܬܡܘ ܒܪܝ ܡܐ ܟܠ ܡܕܐ ܟܡܝܢܐ. ܒܪܟ ܡܘܪ ܐܒܘܢܐ ܩܫܘ ܝܥܩܘܒ. ܐܠܗܐ ܒܪܟ ܒܫܝܢܐ، ܘܠܐ ضيفܐ ܕܟܬܢܐ ܟܠܗ ܬܡܘ ܝܬܝܒܐ، ܩܪܥܢ ܥܠܘ ܝܦܘ، ܦܘܫܘܪܐ ܒܦܠܚܘܢܬܟܘ، ܘܓܠܒܐ ܟܘ ܒܘܣܡܠܢ ܘܛܘܒܘ ܠܐ ܐܢܣܢܐ ܕܒܘ ܐܚܬܢܘ ܗܘܟܐ ܕܟܘ ܒܘܢܢ ܥܕܬܘܬܐ ܗܢܘ ܫܒܗܘܪܘ ܪܒܘ ܠܥܕܬܐ ܡܝ ܣܘܪܝܝܬܘ ܘܚܘܫܟܦܐ ܠܟܠܟܘ. ܬܘܕܝ. ܬܘܕܝ، ܬܘܕܝ. ܫܡܥܢܘ ܒܘ ܕܪܒܘ ܓܢܘ ܥܡܘ ܡܘܬܒܢ ܕܝܩܝܫܘ ܟܠܗ ܕܗܘܝ ܠܗ ܚܒܪܘ ܡܐ ܟܠܟܘ. ܘܗܪܟܐ ܓܠܒܐ ܟܘܬܝܠܢ ܟܝܦ ܒܘ ܚܝܠܘ ܕܠܘ ܐܘܢܘ ܥܠ ܕܟܬܘܝܢܘ ܐܬܡܠ ܐܙܝܢܘ ܠܘܫܘܢܘ ܕܘ ܬܡܡܝܕܢ ܥܡܘ ܓܘܪܝܐ ܕܝܘܡܢ ܒܠܐ ܘܦܓܪܝܕܐ ܠܝ ܩܪܝܙܘ ܟܬܘܠܝ ܡܝܕܢ. ܗܪܟܐ ܡܘܛܪܐ ܦܝܕܝ ܕܝ ܥܝܠܝܢ ܟܘ ܒܝܢܘ 100 ܐܘܪܘ ܚܪܝܢܐ ܥܠܝ ܪܘܚܘ ܕܘ ܡܚܣܝܘ ܕܥܡܝ ܓܘܪܝܐ. ܘܟܘ ܒܥܢܘ ܐܒܘܢܐ ܙܐ ܕܘܟܪܬ ܠܗ ܒܨܠܘܬܝܕܘ. ܐܡܝܢ، ܐܠܗܐ ܡܚܣܐ ܠܗ. ܐܚܢܢ ܕܘܟܪܝܢܐ ܠܗ ܥܡܘ ܓܘܪܝܐ ܟܬܠܗ ܬܥܒܘ ܐܥܡܝ ܙܐ ܐܝܢܐ ܩܕ ܐܬܝܢܘ. ܐܘܢܘ ܛܪܝܠܝ ܠܝ ܚܪܝܬܘ ܕܝܪܣܬܝ ܐܝܢܐ ܩܕ ܐܬܝܢܘ ܐܘܢܘ ܒܘ ܗܝܡ ܦܝܫܢܘ ܬܠܘܬܘ ܝܪ̈ܚܐ. ܓܒܝ ܐܟܝܠܝ ܘܫܬܝܠܝ ܥܡܘ ܓܒܪܝܐ ܘܚܠܬܘܢܝܣܐ ܟܬܐ ܬܥܒܘ ܐܥܡܝ ܘܠܐ ܟܛܘܥܝܢܘ ܐܝ ܬܥܒܬܐ. ܡܘܚܐ ܟܛܠܒܝܢܐ ܐܠܗ ܙܐ ܘܠܚܠܬܘܢܝܣܐ ܕܐܠܗܘ ܕܘܠܗ ܡܚܣܝܘܢܘ ܘܪܝܫܘ ܒܣܝܡܘ ܠܐܝܩܪܬܘ ܕܒܝ ܩܙܠܩܐ ܝܐ ܟܠܗ ܓܘܢܘܝܬ. ܬܘܕܝ. ܬܘܕܝ، ܟܬܠܢ ܬܠܦܘܢܐ ܟܘܢܛܪܝ، ܬܘܕܝ ܠܡܥܕܪܢܘܬܬܟܘ. اسكندر قليچ ܡܝ ܓܘܬܪܣܠܘ، ܒܪܝܟ ܪܡܫܘ، ܒܫܝܢܐ ܒܫܠܘܡܐ. ܫܠܘܡܐ ܒܢܝܡܝܢ. ܒܫܝܢܐ ܒܫܠܘܡܐ. ܒܪܟ ܡܘܪ ܠܘ ܩܫܘ. ܐܠܗ ܡܒܪܟ. ܘܫܠܘܡܐ ܠܚܐܕܝܪ̈ܐ ܕܟܬܢܐ ܒܝܬ ܚܪܣܬܘ. ܟܒܥܝܢܐ ܐܚܢܐ ܣܝ ܫܡܘ ܡܥܕܪܝܢܐ، ܒܒܝܢܐ ܡܥܕܪܘܢܝܬܘ ܠܥܕܬܬܟܘ. ܡܘ ܐܘܝܪܘ ܐܥܠܝ، ܘܡܘ ܣܢܐ ܐܥܠܝ ܚܘܪܡܝܒܝ، ܘܚܝܪ ܕܐܢܐ ܥܝܡܕܢ ܟܒܥܝܢܐ ܡܬܐ ܐܘܝܪܘ. ܬܘܕܝ ܓܠܒܐ ܥܘܡܪ ܡܘ ܟܘܪܐ ܒܝܬܝܟܘ. ܒܪܟ ܡܘܪ. ܬܘܕܝ، ܬܘܕܝ. ܗܪܟܐ ܟܒܥܢܘ ܕܡܬܟܢܘ ܟܝܬܘ ܗܪܟܐ ܪܫܝܕ ܕܘܠܟ، ܗܝ ܙܐ ܕܟܬܝܘ ܚܡܐ ܕܘܡܢܐ ܡܬܠܡܝܕܐ ܕܝ ܥܕܬܝܕܢ، ܘܢܝܠ ܕܘܠܟ ܕܟܬܝܘ ܐܘܚܘܢ، ܗܢܝ ܙܐ ܕܟܡܩܕܡܝ ܪܫܝܕ ܕܘܠܟ 500، ܐܘܚܘܢ 1000، ܘܟܝܬܘ ܣܠܝܡܢ ܒܘܓܕܝ، ܘܒܪܘ ܕܥܡܬܝ ܡܝ ܣܘܝܫܪܐ، ܗܝ ܙܐ ܕܟܡܩܕܡ 500 ܐܘܝܪܘ، ܕܡܘܪܝܘ ܐܠܗܘ ܕܡܩܒܠ ܡܢܝ ܗܪܟܐ ܠܘ ܟܡܢܘ ܕܘܡܢܘ ܗܢܝ ܙܐ ܕܠܘ ܛܘܥܝܢܢܝ. ܘܫܡܘܫܝܕܢ، ܫܡܘܫܘ ܐܒܪܗܝܡ ܗܢܡܢ، ܗܝ ܙܐ ܕܟܬܝܘ ܡܝ ܓܡܥܝܕܢ، ܗܝ ܙܐ ܕܟܘܡܪ ܥܠܝ ܪܘܚܘ ܕܥܢܝ ܕܝܕܢ ܟܠܗ ܓܘܢܘܝܬ، ܘܕܘܡܢܘ ܕܝܠܘܢܘܝܬ ܙܐ ܥܠܝ ܪܘܚܘ ܕܝ ܡܚܣܝܬܘ ܚܠܬܘ ܨܒܝܚܐ، ܕܡܘܪܝܘ ܐܠܗܘ ܕܢܘܠܗ ܡܚܣܝܘܢ، ܗܝ ܙܐ ܕܟܡܩܕܡ 1000 ܐܘܝܪܘ، ܟܡܝܢܐ ܐܠܗܘ ܕܡܚܣܐ ܠܥܢܝ ܕܝ ܟܠܗ، ܘܛܘܪܐ ܐܢܐ ܥܝܡܕܘܟ ܫܡܘܫܘ، ܬܘܕܝ ܓܠܒܐ. ܟܬܠܝ ܚܐ. ܝܠܐ، ܡܪܐ. ܟܝܬܘ ܗܪܟܐ. ܟܝܬܘ ܗܪܟܐ ܚܢܐ ܘܦܗܝܡܐ ܫܫܡܙ، ܗܢܝ ܣܬܐ ܡܝ ܓܡܥܝܕܢ ܕܡܘܪ ܓܝܘܪܓܝܣ، ܗܢܝ ܙܐ ܕܟܡܩܕܡܝ 500 ܐܘܝܪܘ ܥܠ ܪܘܚܘܬܘ ܕܥܢܝ ܕܬܐ، ܕܡܘܪܝܘ ܐܠܗܘ ܕܡܩܒܠ ܡܢܗ ܘܟܡܝܢܐ ܬܘܕܝ ܓܠܒܐ ܘܥܘܡܪ ܒܝܬܝ. ܟܬܘ ܓܒܝ. ܡܩܐ ܟܬܘܝܪܝ ܡܝܕܘܢܐ ܡܓܓܢ ܥܡܝܟܘ ܕܝܘ ܡܪܓ ܡܘܛܝܢ ܬܡܐ ܡܕܝܢܐ ܬܠܦܘܢ ܚܪܝܢܘ ܟܠܝ. ܫܡܥܘܢ ܡܢ، ܟܬܘܝ ܫܡܥܘܢ ܡܝ ܗܘܠܢܕܐ، ܒܪܝܟ ܪܡܫܘ، ܒܫܝܢܐ ܒܫܠܘܡܐ. ܟܝܬܢܘ ܫܡܥܘܢ ܒܘ ܬܠܦܘܢ؟ ܐܘܢܘ ܡܘܩܣܝ ܫܡܥܘܢ ܡܝ ܣܪܝܢܘ. ܘܝ أهلا وسهلا، ܒܫܝܢܐ ܒܫܠܘܡܐ. ܘܥܡܐ ܕܝ ܣܪܐ ܓܠܒܐ ܡܗܝܡܢܢܐ، ܦܩܘܕ. ܒܪܟ ܡܘܪ ܠܘ ܐܒܘܢܐ ܘܐܠܟܘ ܠܕܘ ܣܬܘܕܝܘ ܟܠܗ، ܘܥܐܕܘ ܒܪܝܟܘ ܘܫܢܬܘ ܒܪܝܟܬܘ ܐܘܬܐ ܥܠ ܟܠܟܘ. ܐܡܝܢ، ܕܬܚܘܣܬܐ. ܐܘܢܘ ܟܘܒܝܢܘ ܡܘ ܘܪܘܩܐ ܥܠܝ ܪܘܚܘ ܕܒܒܝ ܘܕܐܡܝ ܘܚܡܫܝ ܘܪܘܩܐ ܥܠܝ ܪܘܚܘ ܕܡܠܟܐ ܒܣܢܐ ܘܕܚܘܬܝ ܕܝ ܒܣܢܐ ܠܥܕܬܘ ܕܐܗܠܢ. ܬܘܕܝ ܓܠܒܐ، ܥܘܡܪ ܡܘ ܟܘܪܐ ܒܝܬܝܟܘ. ܐܠܗܘ ܛܘܪܢܐ ܥܝܡܕܟܘ ܘܡܚܣܢܐ ܥܢܝ ܕܬܟܘ. ܐܒܘܢܐ ܡܠ ܠܘ ܥܘܕܙܝܢܐ ܟܠܐ ܬܠܦܘܢ. ܗܪܟܐ ܟܝܬܘ، ܟܠ ܥܕ ܗܪܟܐ ܗܝ ܙܐ ܕܘܡܢܘ ܡܬܝܣ ܟܬܘܠܗ ܠܝ ܐܘܥܕܘ ܘܒܪܘ ܕܐܒܘܢܐ ܐܘܚܘܪܝ. ܗܝ ܙܐ ܐܘܥܕܘ ܘܒ ܐܢܐ ܒܢܝ ܕܗܘܠܗ ܬܠܦܘܢ ܠܘܝ ܘܕܘܝܕ. ܟܘܡܪ ܐܘܢܘ ܟܡܟܡܢܢܐ ܐܢܐ ܩܠܐ ܥܡ ܚܕܘܕܐ 500 ܐܘܝܪܘ ܥܠܝ ܪܘܚܘ ܕܘ ܡܚܣܝܘ ܕܐܒܘܢܐ ܐܘܚܘܪܝ. ܟܡܝܢܐ ܬܘܕܝ ܡܬܝܣ، ܐܠܗܘ ܛܘܪܢܐ ܥܝܡܕܘܟ، ܘܐܚܢܐ ܐܠܗܘ ܡܚܣܐ ܠܐܒܘܢܐ ܐܘܚܘܪܝ، ܘܐܚܢܐ ܡܚܣܢܐ ܒܨܠܘܬܝܕܗ، ܘܕܡܫܘܐ ܠܗ ܠܡܠܟܘܬܐ ܕܝ ܫܡܝܘܢܝܬܐ، ܘܐܚܢܐ ܐܘܚܘܪܝ، ܐܒܘܢܐ ܐܘܚܘܪܝ ܠܝܒܢ ܛܘܥܝܢܐ ܠܗ، ܠܐܢܘ ܐܝܢܐ ܩܕ ܡܬܟܪܝܢܐ ܡܘܪ ܓܝܘܪܓܝܣ ܕܐܗܠܢ، ܐܫܡܐ ܕܐܒܘܢܐ ܐܘܚܘܪܝ ܟܡܬܟܪܝܢܐ ܠܗ، ܬܘܕܝ ܓܠܒܐ، ܥܘܡܪ ܡܘ ܟܘܪܐ ܒܝܬܝܟܘ. ܡܕܝܢܐ ܬܠܦܘܢ ܟܢܥܢ ܐܣܢ ܡܝ ܩܪܬܘ ܕܒܝ ܚܢܘܢܘ ܡܝ ܡܪܝܢܦܠܕ، ܒܪܝܟ ܪܡܫܘ ܟܢܥܢ، ܒܫܝܢܐ ܒܫܠܘܡܐ. ܩܛܝܥ. ܙܝܡܘܢ ܐܣܢ. ܟܝܬ ܓܒܝ ܕܢܝܐܠܐ ܟܝܟܟ ܡܗܠܢ، ܐܝ ܒܪܬܐ ܕܘ ܡܘܩܣܝ ܝܫܥ، ܕܘ ܡܘܩܣܝ ܣܘܪܝܐ، ܠܘ؟ ܐܝ. ܡܬܐ 50 ܐܘܪܘ ܟܡܩܕܡܘ، ܡܝܪܙܐ ܐܝܙܢ ܟܬܢܐ ܡܪܗܘܒ، ܠܫܠܘܡܐ ܡܪܟܐ ܐܠܗ ܘܠܬܪܙܘ، ܟܡܩܕܡ 200 ܐܘܪܘ. ܬܘܕܝ ܓܠܒܐ. ܘܟܝܬܘ ܗܪܟܐ ܨܒܪܝ ܐܪܬܢ، ܐܘܡܙܝܙܚܝ ܒܝ ܡܬܐ، ܟܘܝܢܐ ܘܚܬܢܝܕܢ ܝܘ، ܟܡܩܕܡ ܗܝ ܘܐܝ ܚܢܡܐ ܚܘܬܝ، ܟܡܩܕܡܝ 500 ܐܘܪܘ. ܘܟܪܝܣܬܝܢ ܟܝܟܟ، ܟܝܘ ܒܝܢܘܬܢ ܟܘܡܢܘ، ܐܫܐ ܡܘܫܝܕܐ ܐܢܐ ܥܝܡܕܐ ܐܠܗܘ ܡܘܪܟܐ ܚܝܕܐ ܡܪܝܐ، ܡܪܝ ܘܐܠܝܘ، ܐܠܝܐ. ܐܘܚܐ 50 ܐܘܪܘ، ܘܐܒܓܪ ܠܚܕܘ ܓܝܘܪܓܝܣ 100 ܐܘܪܘ، ܟܝܬܘ ܗܪܟܐ ܝܘܫܘܥ ܒܘܠܘܬ 100 ܐܘܪܘ، ܘܦܛܪܘܣ ܫܫܡܬ ܟܡܢ ܐܒܘܢܐ ܡܠܘܟ ܠܘ؟ ܠܘ، ܦܛܪܘܣ ܫܫܡܬ. ܦܛܪܘܣ ܫܫܡܬ ܟܡܩܕܡ 200 ܐܘܪܘ، ܘܟܝܬܘ ܗܪܟܐ ܐܠܝܫܒܥ ܘܣܥܝܕ ܩܝܐ، ܒܡܠܟܐ ܣܥܝܕܘ، ܟܡܩܕܡܝ 100 ܐܘܪܘ، ܘܟܝܬܘ ܗܪܟܐ ܣܘܢ ܐܣܢ ܡܠܘܟ، 300 ܐܘܪܘ. تمام. ܝܘܡܐ ܕܠܘ ܦܗܡܢܘ، ܐܡ ܕܗܘܝ ܠܐ ܬܝܘܡܢܐ. ܐܢܐ ܪܕܘܝ ܠܐ ܬܝܘܡܢܐ، ܒܣ ܙܝܠܝ ܟܝܒܝ ܒܠܟܝ ܠܐ ܡܘ ܙܕܢܢܐ، ܩܐ 15 20 ܡܙܚܝܐ ܗܘܝܬ. ܡܢ ܒܪܟ ܘܬܝܐ ܟܬܟܘ ܦܗܡ. ܡܢ مسألة ܝܘ. ܚܕ ܡܙܚܝ ܠܐ ܬܟܘ ܒܗܠܐ. ܚܠܝܬܝܢܐ ܓܠܒܐ ܒܚܕܘܕܐ. ܠܐ، ܠܐ، ܡܘ ܠܐ ܒܐ، ܡܢ ܝܐ ܣܝܕܐ ܟܝܬ ܚܒܪܘܢܐ ܚܩܬܐ ܡܝܩܪܐ ܕܡܝܢܐ، ܗܪܣܐ ܚܘܬ ܟܡܝ، ܗܐ ܡܚܘܪܙܝ ܟܝܕܝܢܐ ܡܝ ܐܘܣܒܘܪܓ. ܫܡܥܝܢܐ. ܐܝܣܚܩ ܘܣܝܡܘܢܐ ܡܝ ܐܘܣܒܘܪܓ، ܡܘ 50 ܐܘܪܘ. ܐܫܡܘ ܚܝܦܐ ܡܪܢ، ܟܬ ܒܘ ܬܠܦܘܢ، ܐܝܕܝܢ ܘܕܕܟ ܗܢܘܣܐ ܚܡܐ ܕܝܕܢ ܝܪܕܘܝܐ ܡܝ ܒܠܟܝܩܐ، ܗܝܣܐ ܟܡܩܕܡ ܥܠ ܚܝܪ ܥܠܘ ܡܚܣܝܘ ܕܘ ܒܒܝܕܐ ܘܕܘ ܚܡܝܘܢܘ، ܘܟܝܬܘ ܗܪܟܐ ܕܟܬܘܪ ܝܘܗܢܣ ܒܣܐ، ܗܝܣܐ ܟܡܩܕܡ 100 ܐܘܪܘ، ܘܟܝܬ ܗܪܟܐ ܚܒܪܘ ܓܠܒܐ ܡܝܩܪܘܝܘ، ܐܕܝ ܒܣܐ، ܗܝܣܐ ܡܝ ܚܣܪܝܐ ܕܗܝܠܒܪܘܢ، ܡܝ ܙܒܢܘ ܟܘܕܥܝܢܐ ܚܕܘܕܐ، إنسان ܚܩܬܢ ܣܐ ܡܝܩܪܘ، ܟܘܒܐ ܗܝܣܐ 250 ܐܘܪܘ، ܥܠܘ ܪܘܚܘ ܕܡܝܢܐ ܕܘ ܡܚܣܝܘ ܕܘ ܒܒܘ ܘܡܠܟܐ ܘܥܒܕܘܠܡܣܝܚ ܬܣܠ. ܗܝܣܐ ܟܘܒܐ 250 ܐܘܪܘ، ܟܢܥܢ ܕܒܓܠܘ، 200 ܐܘܪܘ، ܥܠܘ ܪܘܚܘ ܕܐܒܘܢܐ ܩܫܘ ܣܠܝܡܢ، ܟܡܝܢܐ ܐܠܗܐ ܡܚܣܐ ܘܕܡܚܣܝܢܐ ܒܨܠܘܬܝܕܐ ܗܝܣܐ ܘܐܝܩܪܬܝܕܐ ܣܐ إنسان ܕܡܝܩܪܐ ܝܢܐ. ܣܡ ܢܘܩܬܘ ܬܡܘ، ܚܒܪ ܐܚܪܢܐ ܡܝܕܢܐ ܬܠܦܘܢ ܡܝ ܙܒܢܘ ܟܘ ܟܘܠܢ. ܙܝܡܘܢ ܫܡܥܘܢ ܐܝܣܢ ܟܘ ܡܬܝܩܢܢܐ ܩܡ ܡܪܝܢ ܦܠ ܒܪܝܟ ܪܡܫܘ. ܒܪܟ ܡܘܪ ܐܒܘܢܐ. ܐܚ ܫܡܥܘܢ ܘܒܒܘ ܕܘܟܠ ܥܢܝ ܒܫܘܬܟ. ܫܡܥܘܢ ܐܣܢ. أهلين، ܒܫܝܢܐ، ܒܫܝܢܐ ܒܚܢܘܢܐ. ܟܘܡܫܢܘ ܟܝܦ ܕܝܬܘ ܟܠܗ. ܘܟܘܒܝܢܘ ܐܘܢܘ ܐܢܐ ܥܡܝܕܝ 500 ܐܘܪܘ ܠܥܕܬܐ ܕܡܪ ܓܝܘܪܓܝܣ. ܓܝܘܪܓܝܣ. ܬܘܕܝ، ܬܘܕܝ ܓܠܒܐ. ܬܘܕܝ ܓܠܒܐ، ܥܘܡܪܐ ܡܘܟܘܪܐ ܒܝܬܝܟܘ، ܐܠܗܐ ܛܘܪܢ ܥܝܡܬܟܘ. ܚܘܣܝ ܗܘܝ ܐܠܦܐ ܒܪܝܟܐ. ܬܘܕܝ، ܬܘܕܝ. ܗܘܣܬܐ ܡܝܙܚܝܘ ܕܠܐ ܛܘܥܝܢܘ. ܐܚܪܢܐ ܦܝܪܘܙܐ ܚܢܐ ܡܘܣܒܠ، ܒܪܝܟ ܪܡܫܘ، ܒܫܝܢܐ ܒܫܠܘܡܐ. ܫܠܘܡܐ ܠܟܠܟܘ ܘܒܪܟ ܡܪܝ ܐܒܘܢܐ. ܐܘܢܘ ܡܘܣܘܝܬ ܟܘܡܫܓܘܠܘܢܘ، ܢܦܠܝܬܘܢܘ. ܒܫܝܢܐ، ܥܠ ܥܝܢܝ. ܚܘܢ ܥܝܢܘܟ. ܟܬܠܝ ܘܒܪܝܕܝ ܫܡܗ ܓܘܪܓܝܘ. ܡܫܓܠܟܘ ܫܡܥܝܢܐ. ܟܘܒܘܢܘ ܕܘܒܘܢܘ ܡܥܕܪܘܢܘܬܘ، 2000 ܘܪܩܐ ܣܘܝܕܝ. ܬܘܕܝ ܓܠܒܐ، ܥܘܡܪܐ ܡܘܟܘܪܐ ܒܝܬܟ، ܐܠܗܐ ܛܘܪܢ ܥܝܡܬܟ. ܘܟܒܥܘܢ ܣܬܢܐ، ܟܬܠܝ ܐܪܒܥܘ ܐܒܢܐ ܘܒܪܬܘ ܟܘܒܢܐ، ܝܥܢܝ صدقة ܩܪܥܝܐ ܘܗܡ ܥܕܬܘ ܕܡܪ ܓܪܓܝܣܝܘ. ܒܣ ܟܒܥܘܢܘ ܕܡܚܬܝܬܘ ܘܟܘܢܬܘ ܗܘ ܚܕܢܐ ܕܚܘܕܪܘܢܘ ܕܟܬܘܠܗ ܕܓܢ ܪܡܚܠ ܕܘܒܠܗ ܠܐܢܐ ܥܝܡܝܕܝ، ܕܩܘܕܪܝ ܡܫܕܪܝ ܐܟܠܐ. ܛܘ ܚܒܪܘܢܐ ܫܡܥܝܬ ܪܘ ܡܚܬܝ ܘܩܘܢܬܘܢܐ ܩܗܪܬܘ. ܬܘܕܝ ܠܝ ܡܥܕܪܘܢܘܬܐ. ܟܘ ܫܘܦܐ ܗܘ ܚܕ ܢܘܡܪܐ ܬܡܐ ܠܐ ܟܒܥܘܢܘ ܠܐܬܢܘ ܩܪܝܬܘ ܘܟܬܒܬܘ، ܒܣ ܐܝܢܐ ܩܕ ܡܚܬܝܬܘ ܘܟܘܢܬܘ ܕܓܢ ܟܬܘܠܗ ܕܡܚܬܝ، ܐܢܐ ܥܝܡܝܕܝ ܪܡܚܠ ܡܚܬܝ ܐܟܠܐ. ܟܘܡܢ ܠܘ ܫܡܥ ܩܐܕ ܓܒܝܬ ܚܪܣܘܣܬܟ ܡܫܝܠܝ ܥܠ ܗܠܬ ܝܘ ܩܛܪܘ. ܬܘܕܝ ܠܝ ܡܥܕܪܘܢܘܬܐ. ܬܘܕܝ ܐܠܟܘ ܣܬܢܐ ܘܥܐܕܐ ܒܪܝܟܘ ܘܫܢܬܐ ܒܪܝܟܬܘ ܐܠܟܘ ܘܠܝܬܝܘܐ ܘܥܠ ܒܪܝܬܘ ܟܘܠܐ ܘܥܠ ܥܡܝܕܢ ܘܢܚܠܘ ܣܬܢܐ ܟܘܠܐ. ܐܡܝܢ. ܘܦܘܫܘ ܒܫܠܘܡܘ. ܐܠܗܐ ܗܘܐ ܥܡܟ. ܟܬܠܢ ܡܠܟܐ ܬܘܦܪܟ ܟܬܒܬ ܠܗ ܡܘ ܚܘܝܘܕܘ ܕܣܘܝܣܪܐ ܛܘܩ ܡܬܝܩܢܘ ܗܝܣܬܐ ܐܘܪܝܫܘܢܘ ܕܘ ܚܘܝܘܕܘ ܬܡܘ ܟܘܡܪ ܒܪܝܟ ܪܡܫܘ 200 ܐܘܪܘ ܡܥܕܪܘܢܘܬܘ ܥܠ ܪܘܚܘ ܕܒܒܝ ܡܩܣܝ ܡܘܪܕ ܬܘܦܪܟ، ܡܘܥܕܘ ܛܠܒܝܠܢ ܚܘ ܥܐܕܐ ܘܫܢܬܐ ܒܪܝܟܬܘ ܡܠܟܐ ܬܘܦܪܟ ܡܝ ܣܘܝܣܪܐ. ܬܘܕܝ ܠܝ ܡܥܕܪܘܢܘܬܐ. ܣܛܝܦܘ ܐܘܣܬܘܢܠ ܡܗܠܢ ܒܘ ܬܠܦܘܢ. ܒܪܝܟ ܪܡܫܘ، ܒܫܝܢܐ ܒܫܠܘܡܘ. ܫܠܘܡܐ ܥܠܝܟܘ، ܠܕܝܘ ܒܣܝܡܘ ܠܟܠܟܘ، ܒܪܟ ܡܪܝ ܐܒܘܢܐ. ܐܠܗܐ ܡܒܪܟ، ܒܫܝܢܐ ܓܝܪܢ. ܡܠܦܘܢܘ ܐܘܪܘ ܟܘܒܥܢܘ ܒܝܢܘ ܚܝܪܝܕܝ، ܟܘܝܢܘ ܓܝܪܢ ܝܥܩܘܒܘ ܕܘ ܩܫܘ ܐܢܐ ܩܐ، ܐܢܐ ܩܐ ܬܪܝ ܟܘܢܘ ܦܠܥ ܠܘܟ ܟܝܟܐ ܕܒܝܢ، ܗܐ؟ ܐܢܐ ܩܐ ܗܬ ܐܘܡܐ ܕܡ ܬܪܘܝ ܗܘ. ܬܘܕܝ ܓܠܒܐ، ܬܘܕܝ ܓܝܪܢ، ܬܘܕܝ. ܐܝܐ، ܐܝܢܐ ܩܕ ܐܬܝܢܐ ܐܘܢܐ ܘܝܥܩܘܒܘ ܥܒܪܝܢܐ ܒܩܡܝܬܘ ܠܓܒܝܟܘ. ܬܪܘܝ ܥܠ ܥܝܢܐ ܐܒܘܢܐ، ܒܪܟ ܡܪܝ. ܬܘܕܝ، ܬܘܕܝ. ܬܘܕܝ، ܥܘܡܪܐ ܡܘܟܘܪܐ ܒܝܬܘܟ، ܐܠܗܐ ܛܘܪܢ ܥܝܡܬܘܟ. 1000 ܐܘܪܘ ܓܒܘܝ ܕܝܕܝ ܘܕܐܢܐ ܥܝܡܬܢ، 1000 ܐܘܪܘ. ܬܘܕܝ ܓܠܒܐ، ܥܘܡܪܐ ܡܘܟܘܪܐ ܒܝܬܘܟ، ܐܠܗܐ. ܘܠܕܝܘ ܒܣܝܡܘ ܠܟܠܟܘ ܘܒܪܟ ܡܪܝ ܐܒܘܢܐ. ܐܠܝܘ ܛܘܒܐ، ܐܠܗܐ ܗܘܐ ܥܡܘ ܓܝܪܢ. ܠܐ ܕܡܟܬ ܚܝܦܐ. ܬܡܡ. ܡܪܘ ܩܘܕܪܬ ܫܡܘ ܡܪܝ ܙܘܬ ܥܠܢ ܫܡܘܢܐ. ܐܠܝܘ ܘܢܘܪܐ ܬܫܬܟܝܢ ܡܝ ܒܥܝܠܐ ܕܒܫܪܘ ܡܝ ܗܘܠܢܕܐ 100 ܐܘܪܘ. ܡܪܘܝܠܢ ܓܡܘܠܬ ܢܩܗܪܬ، ܡܪܘ، ܡܪܢ ܫܡܘܢܐ ܕܘܟܬ. ܝܘܣܦ ܓܘܙܘܬܘܟ، ܡܘ ܐܘܝܪܘ ܡܐ ܓܪܘܢܐ. ܘܟܝܬܘ ܐܢܐ ܒܝܟܝܕܝ ܢܐ ܟܬܘܒܐ ܠܝܢܐ ܘܥܡܢܘܐܝܠ ܓܘܡܘܫ ܗܢܟܣܬܐ ܡܘ ܐܘܝܪܘ، ܥܝܣܐ ܟܠܝܟ ܡܐ ܓܒܝܢܐ ܡܐ ܐܗܠܢ ܡܬܐ ܐܘܝܪܘ، ܐܒܪܗܡ ܘܣܪܘ ܐܨܠܢ ܡܘ ܐܘܝܪܘ، ܘܢܪܝܡܢ ܕܟܬܝܘ ܐܝܒܪܬܘ ܕܘ ܡܚܣܝܘ ܕܫܡܥܘܢ ܒܝܪܘܠ، ܗܝܣܐ ܟܡܩܕܡܘ ܡܘ ܐܘܝܪܘ ܥܠ ܪܘܚܘ ܕܘ ܒܒܝܕܐ، ܟܡܝܢܐ ܐܠܗܐ ܡܚܣܐ ܠܗ. ܐܡܝܢ. ܘܠܡܐ ܟܦܝܠܝ ܦܘܬܚܢܝ ܬܚܪ̈ܣܬܐ ܙܝܠܘ ܒܝܬܘ، ما شاء الله، ܠܪܙܢ ܡܬܡܕ ܓܓܠܝ، ܡܐ ܬܠܦܘܢܐ، ܐܡܐ ܐܝܬܘ ܕܥܡܝܟܘ ܣܬܟܘ، ܡܐ ܡܠܦܘܢܘ، ܡܠܢ، ܐܕܠܐ ܠܝܘ ܠܬܝܘ ܕܝܫܬܓܠܝ ܓܠܒܐ. ܠܘ، ܝܥܢܝ، ܡܘ ܠܘ ܙܡܝܢܘ ܢܘܪܡܠ، ܒܣ ܗܡ ܘܠܝܬ. ܐܕܠܐ ܠܝܘ 10 ܛܥܘܬܐ ܟܡܚܘܢ، ܡܢ ܣܡܠܢ، ܝܥܢܝ. ܡܫܠܘ ܐܝܢܘ ܡܕܥ ܥܠܝܘ، ܠܟܬܘܪܢܐ ܬܠܦܘܢ ܡܣܝܡܝܢܐ. ܡܘܣܐ ܟܒܪܝܡ ܡܐ ܐܘܣܒܘܪܓ، ܗܢܘ ܒܪܝ ܐܘܡ ܚܠܬ ܝܕܢ ܝܘ ܡܐ ܐܘܣܒܘܪܓ. ܬܪܘܝ ܚܠܬ ܝܕܢ ܣܬܕܠܐ ܠܝܘ ܦܩܘܕ. ܒܢܝܡܝܢ ܫܠܘܡܘ. ܘܝ ܒܫܝܢܘ ܒܫܠܘܡܘ. ܒܪܟ ܡܘܢ، ܐܒܘܢܐ، ܐܢܘ ܥܒܕܘܢܘ، ܡܢ طرف ܕܘ ܡܘܣܐ ܟܒܪܝܢ، ܐܚܘܢܝ، ܟܘܒܐ ܡܬܐ ܐܘܝܪܘ، ܥܠ ܥܢܝ ܕܝܕܗ، ܚܝܪ ܕܝܕܗ. ܬܘܕܝ ܓܠܒܐ ܚܠܬܝ. ܚܠܬܝ ܝܥܩܘܒ، ܐܚܘܢܝ ܡܘܣܐ. ܬܘܕܝ ܓܠܒܐ ܚܠܬܝ، ܬܘܕܝ ܐܠܘܟܣܐ ܘܐܠܣܐ ܘܠܟܠܝܟܘ، ܬܘܕܝ ܓܠܒܐ. ܗܘܝ ܫܒܥܝ ܒܪܝܟܐ ܘܠܠܝܘ ܒܣܝܡܘ ܟܛܠܒܝܢܐ ܠܟܘ. ܬܘܕܝ ܓܠܒܐ، ܓܠܒܐ ܦܨܝܚܘ ܝܢܐ ܐܦܟܘ. ܬܘܕܝ. ܬܠܦܘܢܐ ܟܪܝܐ ܘܚܠܝܐ ܕܠܠܝܘ. ܒܣܢܐ ܐܪܓܢ ܡܐ ܟܘܠܢ، ܒܪܝܟ ܪܡܫܘ، ܒܫܝܢܘ ܒܫܠܘܡܘ. ܫܠܘܡܘ. ܫܠܘܡܘ، ܐܢܘ ܒܣܢܐ ܐܪܓܢ ܡܐ ܟܘܠܢ ܟܡܫܓܘܠܘܢܘ. ܝܣܘ ܕܫܡܘܫܘ ܚܒܝܒ، ܡܝܩܡ ܬܠܬܘ ܐܪ̈ܚܐ، ܡܝܩܡ ܬܠܬܘ ܐܪ̈ܚܐ ܘܙܠܡܝ ܕܝ ܡܐܬ ܟܒܥܘܢܘ ܕܘܒܘܢܘ. ܐܠܗܐ ܡܚܣܐ ܠܗ ܕܟܬܝ ܡܠܟܘܬܐ. ܥܠ ܪܘܚܝܕܗ. ܬܘܕܝ ܥܘܡܪ ܒܝܬܟ، ܐܠܗܐ ܡܚܣܐ ܠܗ. ܪܫܝܟܘ ܒܣܝܡܘ. ܥܘܡܪ ܒܝܬܟ، ܪܫܘ ܒܣܝܡܘ، ܐܠܗܐ ܡܚܣܐ ܠܗ. ܬܘܕܝ ܡܚܣܢܐ ܡܝܬܬܟܘ، ܢܩܚܬܘ ܥܠܘ ܚܝܪܝ ܥܝܬܘ، ܘܐܠܗܐ ܡܟܡܠ. ܬܘܕܝ ܓܠܒܐ ܥܘܡܪ ܡܟܘܪܐ ܒܝܬܟ. ܐܠܗܐ ܥܡܝܟܘ. ܚܐܕܪܢ، ܚܐܕܪܢ، ܗܪܟܐ ܫܡܥܘܢ ܬܘܪܢ ܒܚܝܕܘ، ܗܢܝ ܚܝܕܘ. ܡܐ ܗܘܠܢܕܐ، ܗܪܟܐ ܫܠܘܡܐ ܘܐܝܩܘܪܐ ܠܘ ܡܝܩܪܘ ܕܘ ܫܡܥܘܢ، ܟܡܫܕܪܢ 500 ܝܘܪܘ. ܡܬܝܢܐ ܕܝܢܐ ܩܕ ܦܬܚ ܠܢ ܐܘ ܩܘܢܬܘ ܕܡܝܢܐ ܡܫܝܥܝܢܐ ܟܠܘܬ ܐܘ ܠܐ ܡܗܝܡܢܐ ܕܐܗܠܢ، ܗܝ ܐܘ ܩܡܘ ܡܫܕܪ ܠܗ 2000 ܐܘܪܘ ܢܩܝܘ ܙܐ. ܥܘܡܪ ܒܝܬܗ. ܬܘܕܝ ܓܠܒܐ ܠܝܚܘ ܒܝܕܗ. ܬܘܕܝ. ܬܘܕܝ ܫܡܥܘܢ ܠܝܚܘ ܒܝܕܘܟ ܬܘܕܝ. ܟܝܬܘ ܗܪܟܐ ܡܠܦܘܢܘ ܝܘܚܢܢ ܕܐܟ ܡܐ ܒܝܬܝܟܗܝܡ، ܝܣܬܐ ܐܘ ܒܒܘ ܡܝܩܡ ܬܪܬܝ ܫܒ̈ܐ ܡܚܣܐ ܗܘܐ ܒܩܪܝܬܘ ܕܚܚ، ܝܣܬ ܟܘܡܪ ܟܡܩܕܡܢܘ ܥܠ ܪܘܚܘ ܕܒܒܝ ܡܘ ܐܘܝܪܘ، ܘܕܢܒܘ ܓܘܟܡܢ ܕܡܚܣܝܘ ܒܘܣܘܝܕ، ܥܠ ܪܘܚܝܕܐ ܣܬܐ 50 ܐܘܪܘ، ܟܘܒܝܢܢ ܟܘ ܫܠܘܡܐ ܘܐܝܩܘܪܐ ܠܐܣܬܘܕܝܘ. ܬܘܕܝ ܓܠܒܐ ܡܠܦܘܢܘ، ܐܠܗܐ ܡܚܣܐ ܠܒܒܘܟ، ܕܘܟܬܝ ܡܠܟܘܬܐ، ܘܗܢܘ ܐܘ ܒܒܘ ܕܘ ܡܠܦܘܢܘ ܙܐ ܕܟܘܝܐ ܐܘ ܚܬܢܘ ܕܘ ܡܠܦܘܢܝܕܢ ܕܡܠܦܘܢܘ ܫܒܘ. ܟܝܬܘ ܗܪܟܐ ܨܠܝܒܐ ܐܘܢܠ ܡܐ ܣܘܝܣܪܐ ܗܝܣܬܐ ܕܟܡܩܕܡ 200 ܐܘܪܘ ܥܠ ܪܘܚܘܬܘ ܕܡܝܬܬܐ، ܟܡܝܢܐ ܕܡܘܪܝܘ ܐܠܗܘ ܕܡܩܒܠ ܡܝܢܗ. ܬܘܕܝ ܓܠܒܐ ܨܠܝܒܐ، ܐܠܗܐ ܛܘܪܐ ܐܢܐ ܥܝܡܝܕܘܟ، ܡܡܢܘܢ ܓܠܒܐ. ܘܟܝܬܘ ܗܪܟܐ ܕܢܩܠܚܪܬܘ ܡܘܫܐ ܘܡܓܝܕܐ ܐܨܠܢ ܡܐ ܐܗܠܢ، ܥܠ ܪܘܚܘ ܕܘ ܡܚܣܝܘ ܕܘ ܒܪܬܐ ܬܘܡܣ، ܕܡܚܣܐ ܗܘܐ ܡܝܩܡ 7، 8 ܐܫܢ̈ܐ، ܗܢܟ ܙܐ ܟܡܝ ܥܠ ܪܘܚܝܕܗ ܟܒܥܝܢܐ ܕܡܩܕܡܝܢܐ 250 ܐܘܪܘ. ܡܘܪܝܘ ܐܠܗܘ ܕܡܩܒܠ ܡܢܟܘ، ܐܠܗܘ ܕܡܚܣܐ ܠܬܘܡܣ، ܕܘܟܬܝ ܡܠܟܘܬܘ ܕܫܡܝܘ. ܐܡܝܢ. ܟܝܬܘ ܬܠܦ ܟܡܠ ܚܒܪ. ܐܫܪ ܟܝܬܘ ܫܘܦ. ܐܡ ܘܠܝܬ ܡܬܢܚ ܫܡܘ. ܣܝܕܐ ܐܘܙܓܘܢ ܡܘܣܘܝܕ، ܒܪܝܟ ܪܡܫܘ. ܫܠܘܡܐ ܥܠܝܟܘ. ܘܝ ܒܫܝܢܘ ܒܫܠܘܡܘ، تفضل. ܒܘ ܬܠܒܙܝܘܢܘ. ܐܝ، ܓܘܕܥܢܘ ܐܢܘ ܟܘ ܒܫܡܥܢܘ ܩܘܠܟ، ܐܝ ܓܪܟ. ܩܪܝܒܘ ܒܢܝܡܝܢ ܝܘ. أيوه، ܐܝ، ܐܝ. ܩܪܝܒܘ ܫܠܘܡܘ، ܩܪܝܒܘܢܐ ܝܢܐ. ܗܡ ܒܫܝܢܐ، أهلا وسهلا، ܡܬܝܩܢܐ ܘܚܡ ܚܝܣܠܟ. ܘܟܬܝܘܢܘ ܠܦܘܬܘܟ، ܟܘܒܢܟܘ ܫܠܘܡܐ، ܒܪܟ ܡܘܪܐ ܐܒܘܢܐ. ܐܠܗܐ ܡܒܪܟ ܒܫܝܢܘ. ܘܟܡܩܕܡܘܢܘ ܐܘܢܣܬܝ 1000 ܩܪܘܢܐ ܕܘ ܣܘܝܕ. ܬܘܕܝ ܓܠܒܐ. ܠܥܡܪܐ ܕܘ ܩܕܝܫܬܟܘ ܡܪܝ ܓܝܘܪܓܝܣ، ܨܠܘܬܗ ܥܡܢ. ܘܚܝܪ ܕܘ ܙܠܡܝܕܝ ܘܕܐܢܐ ܥܝܡܝܕܝ ܘܗܘܐ ܥܐܕܘ ܒܪܝܟܘ ܥܠܝܟܘ ܘܥܠ ܡܫܝܚܘܬܘ ܟܘܠܗ. ܐܡܝܢ. ܬܘܕܝ. ܬܘܕܝ ܓܠܒܐ. ܘܟܘܬܐ ܠܝ ܟܝܦ ܟܡܐ ܕܡܝܙܚܝܐ ܟܘܡ ܬܢܦܠܝ ܫܠܘܡܐ ܠܡܝܙܚܝܐ ܟܠܗ. ܝܘܡܐ ܚܘܡܐ ܕܡ ܣܘܝ ܚܕܐ ܡܠܐ ܡܐ ܩܝܠܘ ܡܐ. ܘܚܝܪ ܕܡܝ ܕܒܒܝ ܩܪܝܒܘ ܟܘ ܣܦܪܝ ܘܐܝ ܚܢܡܐ ܕܒܝ ܨܘܡܐ. ܒܫܝܢܐ، ܒܫܝܢܐ ܒܫܠܘܡܐ. ܬܘܕܝ ܠܡܥܕܪܘܢܘܬܝܕܟ ܘܕܬܟܘ ܟܠܟܘ ܟܬܠܢ ܒܘ ܬܠܦܘܢ ܓܠܒܐ ܟܘ ܦܪܩܘܬܘ ܒܫܘܪܘ ܓܠܒܐ ܟܢܫܐ ܒܘ ܕܘܪܘ ܠܐ ܡܟܠܝܢܢܐ. ܟܠ ܚܕ ܟܘܒܐ ܡܫܪܟ ܟܘܒܐ ܘܚܝܪܝܕܐ ܠܘ ܝܢܐ ܡܢܥ ܕܬܐ. ܡܪܝܡ ܡܪܘܓܐ ܡܐ ܒܝܢܐ، ܒܪܝܟ ܪܡܫܘ. ܒܪܝܟ ܪܡܫܘ، ܒܪܟ ܡܘܪ. ܟܒܥܘܢܐ ܕܒܘܢܐ ܡܘ ܐܘܝܪܘ ܚܝܪ ܕܝܕܢ ܥܠ ܡܝ̈ܬܢ، ܥܠ ܥܢܝ̈ܕܐ ܘܕܐܢܐ ܥܝܡܝܕܝ. ܘܟܘܒܘܢܐ ܪܝܫܐ ܒܣܝܡܐ ܣܠܝܩܐ ܠܘܓܕܘ ܕܝ ܟܠܝܕܝ ܦܝܬܝܟܐ ܕܡܚܣܘܚܐ ܠܘ ܡܘܩܦܝ ܠܚܕܘܡ ܕܗܘܝܘ. ܟܘܒܘܢܐ ܪܝܫܐ ܒܣܝܡܐ ܠܝܩܪܬܘ ܟܘܠܐ. ܘܕܘܬܐ ܥܐܕܐ ܒܪܝܟܐ ܘܫܢܬܐ ܒܪܝܟܬܐ ܥܠ ܥܡܐ ܣܘܪܝܝܐ ܟܘܠܗ. ܘܥܕܬܐ ܕܡܪܝ ܓܝܘܪܓܝܣ ܗܘܝܐ ܒܪܝܟܬܐ ܥܠ ܥܡܐ ܣܘܪܝܝܐ. ܬܘܕܝ، ܐܡܝܢ. ܬܘܕܝ، ܐܠܗܐ ܛܪܢ ܥܝܡܝܕܟ، ܡܚܣܢܐ ܥܝܕܟ ܘܬܘܕܐ. ܕܒܘܢܐ ܟܠܒܬ ܠܘ ܡܝܩܪܐ ܓܘܪܓ ܒܓܓ. ܗܝ ܣܬܗܘܠܟ ܡܡܛܠܝܢܐ ܩܐ ܬܘܕܝ، ܐܝ. ܐܘ، ܬܘܕܝ. ܠܠܝܐ ܒܣܝܡܐ. ܟܬܠܢ ܡܘܣܐ ܕܢܚܘ، ܟܐܡܪ ܪܝܫܐ ܒܣܝܡܐ ܠܝܩܪܬܐ ܕܒܘܢܐ ܘܚܘܪܝ ܐܘܢܘ ܐܝ ܒܬ ܙܘܓܝܕܝ، ܡܘ ܐܘܝܪ ܥܠ ܪܘܚܐ ܕܒܒܝ ܘܕܚܡܝܘܢܝ، ܐܝ ܥܕܬܐ ܗܘܝܐ ܥܠ ܚܝܪ ܒܪܝܟܐ، ܟܘܡ ܒܒܝ ܡܩܡ 2 ܫܢ̈ܐ ܘܦܠܓܐ ܡܚܣܐ ܐܒܘܢܐ. ܐܠܗܐ ܡܚܣܐ ܠܗ، ܕܘܟܬܐ ܐܝ ܡܠܟܘܬܐ. ܟܬܠܢ ܐܘ ܘܒܪܘ ܕܚܘܢܝ ܕܡܝܢܟ ܡܢ ܒܪܙܝܠ ܓܡܘܠܝܬܘ، ܟܐܡܪ ܫܠܘܡܘ، ܟܘܒܐ 250 ܐܘܝܪܘ ܗܝ ܣܬܐ ܚܝܪ، ܟܐܡܪ ܓܠܒܐ ܦܨܝܚܘܝܘܢܘ ܘܓܕܘܢܘ ܟܕ ܟܐܡܪܘ ܐܠܡܢ glücklich، ܕܒܘܢܐ ܐܘ ܚܘܪܝ ܡܥܡܕ ܠܗ، ܗܪܟܐ ܟܐܡܪ ܫܠܘܡܐ ܕܝܠܗ ܐܘܢܘ ܡܒܪܐ ܡܘ ܩܐ ܐܡܝܪܐ ܥܠ ܝܫܘܥ ܝܥܩܘܒ ܘܝܘܚܢܢ، ܝܘܚܢܢ ܒܘܠܘܛܪܘ ܒܪܙܝܠܝܕܝ ܟܘܐ، ܟܐܡܪ ܐܒܘܢܐ ܐܘ ܚܘܪܝ ܕܡܥܡܕ ܠܗ ܡܠܘܗܝܐ، ܒܣ ܡܥܡܕ ܠܗ ܡܐ ܒܪܙܝܠܝܕܝ ܩܡܘܕܝ ܕܟܬܠܢ ܒܐܠܡܢܝܐ ܡܘܚܐ ܟܬܠܗ ܫܡܘ ܕܪܓܘ ܥܠܘܝܐ ܙܐ ܬܪܣܬܐ، ܐܠܝܫܘܥ ܝܥܩܘܒ ܘܠܘ ܡܬܝܣ ܘܒܪܝܕܐ ܪܝܫܐ ܒܣܝܡܐ ܡܚܣܢܐ ܒܨܠܘܬܝܕܐ. ܬܘܕܝ ܠܣܬܐ. ܬܘܕܝ ܓܠܒܐ. ܦܚܘܬ ܡܪܘ. ܣܘܥܕ ܐܨܠܢ ܡܐ ܦܕܪܒܘܢ ܡܕܝܢܐ ܗܘܣܬܐ، ܒܪܝܟ ܪܡܫܐ ܒܫܝܢܐ ܒܫܠܘܡܘ. ܣܘܥܕ ܐܨܠܢ ܦܕܪܒܘܢ ܟܦܬܚܢܘ ܬܠܦܘܢ. ܒܫܝܢܐ. ܒܩܡܝܬܘ ܒܪܟ ܡܘܪ ܠܘ ܐܒܘܢܐ. ܐܠܗܐ ܡܒܪܟ ܒܫܝܢܐ. ܘܟܒܥܝܢܐ ܕܡܝܢܐ ܐܝ ܥܕܬܐ ܕܡܪܝ ܓܝܘܪܓܝܣ ܗܘܝܐ ܥܠ ܚܝܪ ܘܡܢܗܪܘ ܗܘܢ ܕܥܠܝ ܡܕܣܪܝ ܟܠܗ ܒܚܝܠܐ ܕܐܠܗܐ. ܐܡܝܢ. ܘܐܢܐ ܣܢܐ ܟܡܥܕܪܘܢܘ ܡܘܢܘܬܬ ܥܠ ܪܘܚܐ ܕܒܒܝ ܘܚܝܪ ܕܐܢܐ ܥܝܡ̈ܐ. ܬܘܕܝ، ܥܘܡܪ ܡܘܟܘܪܐ ܒܝܬܟ، ܐܠܗܐ ܛܘܪܢܐ ܥܝܡܝܕܟ. ܘܐܡܝ ܣܢܐ ܟܘܒܘ، ܗܝ ܣܢܐ ܡܘܢܘܬܬ، ܐܡܝ ܣܢܐ ܣܪܐ ܓܒܪܝܐܝܠ ܒܝܕܘܢܘ. ܥܘܡܪ ܒܝܬܝ ܬܘܕܐ، ܐܠܗܐ ܛܘܪܢܐ ܥܝܡܕܟܘ، ܡܚܣܢܐ ܥܢܝܕ̈ܐ. ܘܚܘܬܝ ܣܢܐ ܣܘܪܝܐ ܐܕܐ، ܗܝ ܣܢܐ ܡܘܢܘܬܬ ܟܡܥܕܪܘܚ. ܬܘܕܝ ܓܠܒܐ، ܥܘܡܪ ܡܘܟܘܪܐ ܒܝܬܣܬܐ، ܐܠܗܐ ܛܘܪܢܐ ܥܝܡܕ ܟܠܟܘ. ܬܘܕܝ، ܚܘܬܝ ܣܢܐ ܫܡܘ ܪܚܬ ܣܘܣܝܘ ܟܒܥܝܢܐ ܘܐܒܘܢܐ ܕܕܥܐ ܠܗ ܠܝܐ ܘܠܐ ܟܐܒܬ. ܐܠܗܐ ܡܢܚ ܠܗ، ܐܨܠܘܬܘ ܕܝܢ ܕܐܬܐ ܠܗ ܘܕܩܕܝܫ̈ܐ ܕܗܘܢ ܥܡܐ. ܒܪܟ ܡܘܪ، ܐܠܗܐ ܡܕܡܟܘ، ܬܘܕܝ ܘܦܘܫܘܢ ܒܫܠܘܡܘ ܘܠܠܝܐ ܠܠܝܐ ܛܘܒܘ. ܬܘܕܝ، ܬܘܕܝ، ܙܠ ܒܫܠܘܡܘ. ܟܬܠܢ ܟܘܒܥܢ ܗܪܟܐ ܚܘܪܢ ܕܘ ܬܟܢܝܟ ܐܘ ܕܝ ܡܕܒܪܘܢ ܬܘܕ ܣܘܪܝܘ ܙܐ ܕܡܪܘܐ ܠܗ ܡܝܠܚܨܪ ܟܘܡܢܘ ܟܘ ܚܘܙܘܬܘ ܗܬܣܬܐ، ܐܝ ܕܪܒܘ ܟܘܡܠܟ، ܐܕܝܐ ܡܐ ܣܘܡܘ ܕܪܫ ܡܐ ܡܪܘܚ ܘܒܗܢܕܬܟܘ، ܕܡܘܬܠܢ ܡܩܐ ܟܝܒܢܫ ܦܝܫܝܢܐ، ܥܠ ܒܘܫ ܟܠܢܘ ܟܘܡܢܘ ܩܛܥܝܢܐ ܠܐ ܬܝܘ ܫܦܝܪܘ. ܟܬܘ ܥܡܘ ܓܠܒܐ ܐܝܫ ܟܘܒܐ ܡܥܘܢ ܚܛܝܬܘ ܬܘܝܢܐ ܡܢ ܥܕܘ ܚܝܪܬܐ. ܒܪܝܟ ܪܡܫܘ ܐܒܪܗܝܡ ܓܘܟܣܢ ܡܐ ܢܘܝܒܘܪܓ، ܒܫܝܢܐ ܒܫܠܘܡܘ. ܫܠܘܡܘ، ܫܠܘܡܘ، ܗܠܘ. ܗܠܘ ܣܪܟܥܒܐ. ܣܘܪܝܘ ܟܠܥܬ ܐܪܕܘܝܘ ܗܪ. ܐܘܢܘ ܐܪܕܘ، ܫܩܘܢܘ ܠܘܟܘ ܕܐܢܘ ܓܠܒܐ ܒܣܘܪܝܘ ܟܝ ܒܓܡܫܓܠܝܢܘ ܒܟܘܪܡܢܓܝ. ܐܠܗܐ ܛܘܪܢܐ ܡܓܠ ܟܘܪܡܢܓܝ ܣܟܬܝܠܝ، ܟܝ ܒܫܬܓܠ، ܣܪܒܣ. ܟܘܪܡܢܓܝ ܒܫܬܓܠ، ܟܘܐܝ؟ ܣܪܒܣܝ، ܐܡ ܒܫܢ، ܒܫܢ، ܟܝܦ ܟܝܦ ܐܡܝܐ ܡܪܚܬܝܐ ܘܕܒܐ ܘܢ ܟܘܢ ܠܘܝܕܪܝ. ܫܟܪ ܫܚܘܕܝ ܪܚܡܬ ܡܪܝܘܢ ܒܫܢ، ܒܫܢ ܐܡܓܝ. ܕܪܘܡ ܒܫܢ ܐܘܠܐ ܚܠ ܝܚܘܒܘ. ܒܫܢ، ܚܡܘܟܝܟ ܒܫܢ، ܐܡ ܬܠܦܙܝܘܢ ܠܘ ܕܦܪܓܢ، ܓܠܟܝ ܟܝܦ ܐܡܬܝ، ܘܓܠܟܝ ܟܝܦ ܐܡܬܝ ܣܪ ܓܘ ܕܝܪ ܟܝ ܕܒܝ، ܘܫܛܪܦܝ ܐܒܪܗܝܡ ܓܘܟܫܝܢ ܐܫܛܪܦܝ، ܐܙ ܕܘ ܛܪܦ ܗܘܐ ܐܝܫܐ ܬܠܦܘܢܝ ܕܡܝܐ ܦܝܫܝ ܐܫܛܪܦܝ، ܓܡܥܬܐ ܡܐ ܐܪܕܝܐ ܓܘ ܩܘܡܦܠܬ ܐܘܪܘܦܐ ܙܕܡ. ܝܥܢܝ ܕܪܢܟܡܐ ܐܪܕܝܐ. ܐܒ ܕܪܢܟܡܐ ܐܪܕܝܐ، ܘܫܛܪܦܝ ܕܪܢܟܡܐ ܐܪܕܝܐ، ܓܠܟܝ ܟܝܦ ܐܡܐ ܗܬ ܓܘ ܕܝܪܐ ܐܗܠܢ ܘܐܝ ܟܝ ܕܒܝ، ܘܓܠܟܝ ܟܝܦ ܐܡܬܝ ܓܘ ܕܢܒ ܓܡܥܬܐ ܐܗܠܢ ܕܐ ܥܐܝܠܐ ܡܐ ܐܪܕܝ ܓܝ ܗܢܐ، ܝܟ ܗܘܠܐ ܡܐ ܝܥܩܘܒ ܘܐܝ ܓܡܥܝܐ، ܝܟ ܐܡܐ ܡܐ ܫܟܪܘ ܬܘܠܟ، ܝܟ ܝܥܩܘܒ ܕܟܝܢ، ܝܓܝ ܚܠܐ ܡܐ ܪܫܝܬܘ ܘܙܪܘܟܐ ܘܐܘ ܢܒܝܐ ܘܢܟܐ، ܘܓܠܟܝ، ܓܠܟܝ ܟܝܦ ܐܡܬܝ ܘܚܬܡ ܠܒܘܢܐ، ܘܐܡ ܫܛܪܦܝ ܕܪܢܟܐ ܐܪܕܝܐ ܐܡ ܕܚܘܙܢ 1000 ܐܘܪܘ ܓܒܘܢܝ ܕܝܪܐ ܒܕܢ. ܡܠܐ ܘܐܒܐ. ܐܒܘܢܐ ܡܪܝ ܬܪܝ ܚܒܪ̈ܐ ܢܩܝܘ. ܣܪܟܥܒܐ، ܓܠܟ ܡܡܢܘܢ، ܚܘ ܕܗܝ ܙܪܘܟ ܒܝܠܗ ܘܪܚܡܐ ܠܡܪܝܘܐ ܚܡܘܐ ܒܗ. ܓܠܟ ܡܡܢܘܢ ܫܘܐ ܚܡܘܐ. ܚܘܕܐ ܒܓܗܢܐ ܒܪ ܕܣܬܐ ܡܪܝܐ. ܓܠܟܝ ܡܡܢܘܢ، ܓܠܟܝ ܡܡܢܘܢ، ܓܠܟܝ ܡܡܢܘܢ. ܝܕܥ ܕܘܐ ܓܟܐ ܐܡ ܫܛܪܦܐ ܡܐ ܣܘܪܝܢܝܐ، ܐܡ ܐܝܓܘ ܠNeuburg ܐܡ ܠBayern ܐܡ ܠܚܘܐ ܠܐܠܡܢܝܐ ܢܐ، ܐܡ ܕܚܘܙܢ 1300 ܐܘܪܘ ܕܝ ܓܟܐ ܒܕܢܐ ܕܝܪܐ ܐܗܠܢ ܓܒܘܢ ܟܐܟܪܢܐ ܘܐܘ ܦܪܐ ܓܟܐ ܫܛܪܦܐ ܝܟ ܓ ܛܪܦܐ ܥܐܝܠܐ ܟܒܪܝܡ ܐܬܡܪ 200 ܐܘܪܘ، ܐܢܕܪܐܘܣ ܓܘܟܫܝܢ 200 ܐܘܪܘ، ܐܝܣܟܢܕܪ ܓܘܟܫܝܢ 300 ܐܘܪܘ، ܦܪܝܕܐ ܓܘܟܫܝܢ 100 ܐܘܪܘ، ܕܘܙܐ ܢܘܪܝ 100 ܐܘܪܘ، ܓܘܟܫܝܢ ܚܢܐ ܒܪܬܘ ܕܝܥܩܘܒ ܐܨܠܢ، ܐܘ ܓܟܐ ܠܒܒܝܐ 100 ܐܘܪܘ، ܘܫܛܪܦܐ ܓܘܟܫܝܢ ܓܡܝܠ، ܘܫܛܪܦܐ ܐܒܪܗܝܡ 300 ܐܘܪܘ، ܝܥܢܝ ܩܘܡܦܠܬ 1300 ܐܘܪܘ، ܐܘ ܫܛܪܦܐ ܣܘܪܝܢܝܐ ܡܐ ܐܝܓܘ ܠNeuburg ܠBayern ܐܡ ܓܒܘܢܝ ܕܝܪܐ ܐܡ ܕܚܘܙܢ ܚܝܪܐ ܚܘ ܒܕܢ. ܣܥܬ ܐܘܐ ܬܘܕܐ ܚܘܫ. ܣܥܬ ܐܘܐ ܬܘܕܐ ܚܘܫ ܒܗ، ܪܚܡܐ ܠܡܪܝܘܐ ܚܡܘܐ ܒܗ. ܓܠܟ ܡܡܢܘܢ ܫܘܐ ܚܡܘܐ. ܓܠܟܝ ܡܡܢܘܢ ܓܘܪܐ ܘܒܐܬܦܩ ܓܢܗ ܚܝܪ ܒܣܘܪܐ ܢܡܝܙܢ ܐܡ ܢܗܬܢ ܡܐ ܐܪܝ ܘܢܟܪ ܒܕܣܬܡ ܐܪܝ ܘܕܝܪܐ ܟܐ ܒܟܢ، ܐܡܐ ܐܢ ܫܐ ܐܠܠܗ ܓܢܗ ܢܓܠܟܝ ܕܝܘܐ ܚܠܨ ܒܡܐ ܐܝܢܐ ܘܝܕܪܐ ܘܒܟܝܦ ܟܚܘܫ ܐܡܐ ܠܘܝܕܪܐ ܠܡܫܟܢ ܘܠܘܝܕܪܐ ܓܡܥܬܐ ܐܗܠܢ ܘܚܘܕܝܡܐ ܐܪܕܝܐ ܠܘܝܕܪܐ ܘܒܝܢܢ ܘܒܪܐ ܐܒܕܝ ܙܡܢ ܬܒܪܐ ܚܪܓ ܟܬ. ܒܐ ܙܡܢܐ ܐܢܦܠܣܝܘܢ ܦܪܐ ܠܙܡܐ، ܦܪܐ ܡܠܐ ܘܐܒܐ. ܓܠܟ ܡܡܢܘܢ ܒܪܗܝܡ، ܓܠܟ ܡܡܢܘܢ ܓܘܐ ܬܡܡܐ ܥܐܝܠܐ ܡܐ ܐܪܕܝܐ ܓܘ ܠNeuburg ܘܐܡ ܓܠܟ ܒܘܐ ܣܪܗܠܕܝܢܐ ܘܣܥܬ ܐܘܐ ܬܡܡܐ ܚܘܫ. ܝܬܐ ܚܘܫܬܪ، ܝܬܐ ܚܘܫܬܪ ܝܥܩܘܒ، ܒܚܝܪܐ ܘܓܟ ܐܡ ܓܠܟܝ، ܓܠܟܝ ܣܪܢܓܝܡܐ، ܣܪܝܡܐ ܗܠܕܝܐ، ܘܓܠܟܝ ܟܝܦܐ ܡܐ ܬܐ، ܐܡ ܠܘ ܐܝܫܐ ܦܪܓܢܢ. ܣܥܬ ܚܘܫ. ܬܘܕܝ، ܬܘܕܝ، ܬܘܕܝ. ܝܐ ܘܓܝ ܕܗܝܕܐ ܒܚܛܪܐ ܘܡܐ ܕܘܐܡ ܠܘ ܡܝܙܢܢ. ܚܝܪܐ ܟܡܝ ܒܙܐ ܒܢܘ ܟܘܥܘ، ܝܩܫܡܘ ܡܕܡܝܢܢ ܫܡܘܢܐ ܡܠܝܙܘ. ܗܪܟܐ ܟܝܬܘ ܓܢܘ ܐܗܪܘܢ ܡܐ Göppingen ܟܡ ܩܕܡ 150 ܐܘܪܘ. ܚܝܕܪ ܬܘܪܟܢ ܡܐ Augsburg 150 ܐܘܪܘ، ܟܝܕܘ ܠܚܕܘ ܟܠܝ ܟܡ ܩܕܡ 100 ܐܘܪܘ. ܡܪܣܝܠ ܬܘܪܟܢ ܘܓܢܝ ܬܘܪܟܢ، ܝܥܢܝ ܡܐ ܐܝܩܪܬܘ ܡܪܟܐ ܡܐ ܡܗܠܢ ܟܡ ܩܕܡܝ 500 ܐܘܪܘ. ܟܝܬܘ ܝܘܣܦ ܘܓܙܠܐ ܬܫܬܟܝܢ ܡܐ ܒܝܬܝܟܡ ܟܡ ܩܕܡܝ 200 ܐܘܪܘ. ܟܝܬܘ ܣܠܝܡܢ ܩܪܓܘܢ، ܥܠܝ ܪܘܚܘ ܕܘܡ ܚܣܝܘ ܕܘ ܒܒܘ ܐܝܫܥ ܩܪܓܘܢ ܟܡ ܩܕܡ 100 ܐܘܪܘ، ܥܠܝ ܪܘܚܘ ܕܘܡ ܚܣܝܘ ܕܘ ܐܚܘܢܘ ܐܝܕܝܢ ܟܡ ܩܕܡ ܢܩܠܐ ܚܪܬܘ 100 ܐܘܪܘ، 200 ܐܘܪܘ ܟܡ ܩܕܡ ܥܠܐ ܪܘܚܘ ܬܬܝ، ܕܡܘܪܝܘ ܐܠܗܘ ܕܡ ܚܣܐ ܠܬܪܝ. ܟܝܬܘ ܨܘܡܐ ܐܗܪܘܢ ܕܡ ܩܕܡ ܘܝܠܗ ܥܡܘ ܚܘܕܪܝܕܢ ܕܡܝܕܢ 100 ܐܘܪܘ ܟܡ ܢܩܠܐ ܚܪܬܘ ܢܩܐ 100 ܐܘܪܘ، ܥܠܝ ܒܬ ܙܘܓܝܕܗ ܣܘܥܕ ܐܗܪܘܢ ܡܐ Göppingen. ܟܝܕܘ ܥܡܘ ܚܕܘ ܐܘܢܣܓ ܘܒܪܝܕܗ ܣܠܝܡܢ، ܟܬܢܐ ܒGöppingen ܕܝܗ ܕܘܡܢܘ ܕܕܝ ܦܪܝܕܐ ܟܬܢܐ ܒܣܡܡ ܕܚܕܘܕܐ ܕܡ ܚܣܝܘܐ ܡܝܩܡ ܒܫܬܘ، ܟܡ ܩܕܡܝ ܥܠܝ ܪܘܚܝܕܐ ܗܢܟ ܙܐ 300 ܐܘܪܘ، ܕܡܘܪܝܘ ܐܠܗܘ ܕܢܘܝܠܐ ܡܚܣܝܘܢܘ، ܐܠܗܘ ܕܡܢܚ ܠܥܡܘ ܚܕܘ. ܟܝܬܘ ܡܘܕܝ ܐܘܢ ܡܐ ܒܝܬܝܟܡ ܟܡ ܩܕܡ ܢܩܠܐ ܚܪܬܘ 150 ܐܘܪܘ. ܕܝܠܘܢ ܬܪܟܝ ܟܘܒܥܢ ܕܡܬܟܪܢܘ ܡܬܝܢ ܐܘܣܬܘܢܪ ܐܘܥܕܘ ܐܘ ܓܝܪܢ ܗܪܟܐ ܡܐ ܐܗܠܢ ܡܪܘܝܠܗ ܣܛܝܦܘ. ܗܪܟܐ ܒܐܗܠܢ ܙܐ ܐܘ ܐܚܘܢܘ ܕܡܬܝܢ ܓܝܪܢܢ ܝܘ، ܘܒܩܪܝܬܘ ܡܬܝܢ ܐܢܐ ܩܡ ܡܩܪܝܬܘ ܙܐ ܐܘܥܕܘ ܟܬܘܠܗ ܟܘܡܪܘܢܘ ܙܐ ܟܡ ܩܕܡܢܘ 50 ܐܘܪܘ، ܐܘ ܓܝܪܢܬܟܘ ܡܐ ܡܝܕܢ ܟܡ ܩܕܡܢܘ 50 ܐܘܪܘ ܠܝ ܥܝܬܘ. ܬܘܕܝ ܡܬܝܢ، ܐܠܗܘ ܛܘܪܝ ܟܟܟܝܕܘ، ܚܘ ܡܡܢܘܢ ܓܠܒܐ. ܬܘܕܝ، ܬܠܦܘܢܐ ܗܘ ܡܝܕܝܢܐ ܐܡ ܦܪܓܘܢܐ ܘܚܝܪ ܚܝܪܝܘ ܚܕ ܡܫܝܚܘ ܕܡܠܐ ܝܡܝܢܘ ܛܪܘܠܘ ܫܡܥܘ ܗܪܟܐ ܟܘܡ ܦܨܘܚܝܢܐ ܗܠܒܬ ܟܘܡ ܡܫܪܟܝܢܐ ܥܡ ܚܕܘܕܐ. ܘܚܝܪ ܟܘܠܙܡ ܗܘܝܐ ܬܠܝܘ ܒܣ ܦܨܝܚܘܬܐ ܗܪܟܐ ܟܘܒܝܢܐ ܚܩ ܡܚܬ ܥܝܢܘ ܥܠ ܚܕܘܕܐ ܟܘܡ ܥܘܢ ܚܕܘܕܐ ܝܥܢܝ ܒܬܪܣܟ ܒܚܘܕܘ ܒܘܬܘ ܠܐ ܬܝܘ ܫܪܛ ܒܬܠܦܘܢܐ ܟܘ ܚܘܙܢܣܬܐ ܥܘܡܪ ܒܝܬܝܟܘ ܟܠ ܚܕ ܒܫܟܠ ܕܪܒܘܢܐ غير ܟܝܬܐ ܐܢ ܕܚܪܣ ܠܡܢ ܦܝܫܢܘܟܐ ܝܪܝܟܘ ܟܘܡܢܘ ܦܗܝܡܘܬܘ ܚܕ ܡܥܘܢ ܒܬܪܣܟ ܗܝܒܐ ܡܘܚ ܬܠܦܘܢܐ ܠܟ ܡܝܕܢܐ ܡܓܪܒܝܢܐ ܡܟܡܠܝܢܘ ܡܝܕܐ ܟܝܬܪܟܐ ܗܟܫ ܟܬܠܢ ܡܝܕܐ ܦܬܝܚܘ ܦܩܘܬ. ܟܬܠܝ ܓܒܝ، ܣܝܕܐ ܐܘܓܕܢ ܒܘ ܫܘܬܘ ܡܫܕܠܐ ܘܚܝܪ ܟܡܘ ܥܠܘ ܙܥܘܪܝܕܝ ܣܡܘܐܝܠ ܐܘܓܕܢ ܙܐ ܟܘܡ ܫܕܪܘܢܘ 150 ܐܘܪܘ، ܘܐܘܐ ܒܘܢܐ، ܐܘܐ ܒܪܝܕܐ ܐܘܐ ܐܠܝܣ ܟܘܡ ܫܕܪ 100 ܐܘܪܘ، ܘܐܒܪܗܝܡ ܒܠܝ ܟܘܡ ܫܕܪ 300 ܐܘܪܘ، ܒܣܢܐ ܐܨܠܢ ܟܘܡ ܫܝܥܘ 100 ܐܘܪܘ، ܓܢ ܟܬܝ ܐܘ ܡܕܒܪܘܢܘ ܕܘ ܚܘܕܪܝܕܢ ܕܐܗܠܢ، ܗܝ ܘܥܡܢܐ ܥܝܡܝܕܐ ܝܘܫܘܥ، ܐܢܛܘܢܝܘܣ، ܝܘܢܬܢ، ܘܥܡܝ ܬܪܙ ܘܥܡܝ ܚܢܡ ܝܡܘ ܕܢܐ ܥܝܡܐ، ܟܘܡ ܫܝܥܝ 200 ܐܘܪܘ، ܫܘܫܐ ܐܘܪܐ ܕܟܬܝܘ ܬܚܘܠܢ ܕܟܬܝܘ ܡܝܕܢ، ܕܟܬܝܘ ܡܝܩܡ ܕܘܕ ܐܘܪܐ ܘܠܗ ܬܠܦܘܢ، ܘܕܟܬܝܘ ܕܘܡܢܘ ܝܡܘ ܕܘ ܚܬܢܝܢ ܕܢܚܘ، ܟܘܡ ܫܝܥܘ 100 ܐܘܪܘ ܡܐ ܡܝܕܢ، ܘܟܝܬܘ ܗܪܟܐ ܐܦܪܝܡ ܘܪܕܝ ܘܚܠܬܘ ܡܪܘ ܡܐ ܒܝܬܝܟܗܝܡ ܕܟܬܝܘ ܐܣܚܘܝܘ ܟܡܫܕܪ 500 ܐܘܪܘ، ܘܟܝܬܘ ܣܝܡܘܢܐ ܐܟܬܢ 150 ܐܘܪܘ، ܘܟܝܬܘ ܝܥܩܘܒ ܟܝܟܟ 250 ܐܘܪܘ. ܬܘܕܝ ܓܠܒܐ ܠܚܠܬܘ ܫܘܫܐ، ܘܚܕ ܗܪܟܐ ܠܘܛܘ ܥܝܢܐ ܙܐ ܥܠ ܟܠ ܡܫܕܪ̈ܐ ܡܐ ܡܝܕܢ، ܕܘܡܢܘ ܝܥܩܘܒ ܐܝܫܥܝܐ، ܕܘܡܢܘ ܐܘ ܙܠܡܝܕܐ، ܕܘܡܢܘ ܥܡܘ ܠܚܕܘ، ܐܝܫ ܠܘ ܟܡܝܠܘ ܫܬܝܕܐ، ܒܨܘܡܘ ܪܒܘ ܕܢܩܠܘ ܐܝܐ ܙܐ ܠܘܚܝܣܘ، ܐܠܗܘ ܡܚܣܐ ܠܗ ܘܡܫܘܐ ܠܗ ܡܠܟܘܬܘ ܕܫܡܝܐ. ܗܪܟܐ ܟܝܬܘ ܫܡܘܫܘ ܓܒܪܝܐ ܐܝܕܝܢ ܡܫܕܪ ܠܗ 100 ܐܘܪܘ، ܘܟܝܬܘ ܕܘܝܕ ܐܩܢ ܗܝ ܙܐ ܕܡܫܕܪ ܠܗ ܠܢ 100 ܐܘܪܘ. ܬܘܕܝ ܓܠܒܐ ܘܥܘܡܪ ܡܘܟܪܐ ܒܝܬܐ ܕܟܠܗ ܥܘܕܘ. ܘܡܪܐ ܕܡܪܘܐ ܝܠܗ ܥܠ ܐܠܝܣ ܕܟܬܝܐ ܐܘܟܪ ܓܝܕܝ، ܟܬܘܒܐ ܝܠܗ ܗܝ ܙܐ ܬܘܡܐ ܙܐ، ܒܣ ܠܘ ܟܘܢ ܠܓܡܩ ܒܢܘ ܚܡܢܐ ܕܐܘܒܐ ܐܘܚ ܐܚܪܢܐ ܕܠܘܒܢ. ܟܬܠܝ ܬܠܘܬܘ ܟܘܪܟܬ ܘܬܪܬܝ ܟܟܟܬ ܟܬܢܐ ܓܝܒܝ، ܐܝܢܐ ܩܠܝܐ ܘܟܠ ܚܕ ܚܡܢܐ 100 ܐܘܪܘ ܓܡ ܟܡܠܝܢܐ ܠܗ 500. ܥܘܡܪ ܒܝܬܘ. ܐܘܢ ܗܪܟܐ ܟܬܠܝ ܐܝܫ. ܟܬܠܝ ܝܘܙܦ ܟܝܟܟ ܡܐ ܐܗܠܢ ܥܠܝ ܒܪܙܝܟܬܐ ܟܘܡܪ 100 ܐܘܪܘ، ܝܣܐ ܟܘܡ ܩܕܡ ܠܥܝܬܘ، ܘܐܚܘܢܝ ܫܡܗ ܡܠܟܝܘ ܐܟܘܠ ܟܘܡܪ ܝܣܬܐ 100 ܐܘܪܘ ܐܥܠܗ، ܘܗܢܝ ܟܠܗ ܐܝܡܝ ܡܠܐ، ܐܚܘܢܝ ܡܠܐ، ܢܩܐ ܦܐܫܢܘ ܐܘܢܣܬܐ ܥܠܝ ܚܘܪܡܝܕܝ ܥܠ ܢܥܝܡܐ 500 ܘܪܩܐ ܟܘܡ ܩܕܡܢܘ ܐܕܝܘܡܐ ܠܥܝܬܘ ܕܡܪܝ ܓܝܘܪܓܝܣ ܘܟܡܝܠܘ. ܬܘܕܝ ܓܠܒܐ ܠܟ ܣܝ. ܥܘܡܪ ܒܝܬܘܟ ܣܝ. ܟܬܠܘܟ ܡܝܕܐ ܡܪ؟ ܟܬܠܝ ܐܘܢܣܬܐ، ܗܢܘܣܬܐ ܐܘ ܒܪܙܝܕܝ، ܐܢܐ ܥܝܡܝܕܐ ܠܚܕܘ ܘܡܪܣܝܠ ܕܐܫ، ܗܪܟܐ ܗܢܟܣܐ ܒܓܘܬܪ ܨܘܦܢܐ، ܐܢܐ ܥܝܡܝܕ ܐܕܝ ܒܢܐ، ܗܢܟܣܐ ܟܡܝ 200 ܐܘܪܘ ܥܠܝܢܐ ܣܝ ܥܡܘ، ܬܘܕܝ ܓܠܒܐ ܐܠܗ ܣܝ ܠܝ ܚܘܒܬܐ، ܘܟܝܬ ܗܪܟܐ ܐܘܪܗܢ ܓܘܙܬܘܟ ܡܐ ܢܘܝܒܐ ܟܘܡ، ܗܝ ܣܝ 100 ܐܘܪܘ. ܬܘܕܝ ܓܠܒܐ ܠܝ ܚܘܒܬܟܘ، ܬܘܕܝ ܠܝ ܡܥܘܢܬܟܘ. ܗܪܟܐ ܡܠܦܘܢܘ ܐܝܣܚܩ ܐܣܢ، ܡܪܟܐ ܟܘܡܢܘ ܡܐ ܓܘܬܪ ܣܘ ܝܙܕ ܟܘܡܪ ܒܪܟ ܡܘܪ ܐܒܘܢ ܟܘܗܢܘ ܙܗܝܘ، ܫܠܘܡܐ ܚܘܒܘܢܘ ܠܟܠܗ ܐܗ ܚܐܨܪ̈ܐ ܟܘܡ ܩܕܡܢܘ، ܘܬܗܢܝܘܬܘ ܒܘ ܒܢܝܘܢܘ ܕܥܝܬܘ ܚܬܘ ܟܘܡ ܩܕܡܢܢ ܚܘ ܐܘܢܣܬܐ 150 ܐܘܪܘ، ܟܡܝܢܐ ܬܘܕܝ ܠܘ ܡܠܦܘܢܘ ܡܝܩܪܘ، ܡܠܦܘܢܘ ܢܗܝܪܘ، ܡܠܦܘܢܘ ܐܝܣܚܩ ܐܣܢ، ܬܘܕܝ ܐܠܘܟ ܘܠܝ ܚܘܒܝܕܘܟ ܘܠܝ ܡܥܘܢܝܕܘܟ، ܟܘ ܛܠܒܝܢܐ ܠܘܟ ܚܠܡܘܢܘ ܓܡܝܪܘ ܡܠܦܘܢܘ، ܬܘܕܝ ܓܠܒܐ. ܒܝܬܢ ܟܘܡ ܓܪܒܝ، ܕܘ ܡܢܟܘ ܟܘܡ ܓܪܒܘܬ ܕܒܘܬ ܠܝ ܬܠܦܘܢ ܐܠܝ، ܠܐ ܒܡܢ ܒܝܬ ܚܪܙܘ ܬܠܦܘܢܬܟܘ. ܘܟܬܠܢ ܗܪܝܢܘ ܗܪܟܐ ܗܢܘܣܬܐ ܚܕ ܓܘܢܕܝ ܡܕܝܕܢ ܝܘ ܐܫܡܘ ܪܚܬܣܝܘ ܓܒܪܝܐ ܕܐܫ، ܗܪܟܐ ܒܓܘܬܪ ܨܘܦ ܒܦܝܠܟܘܝ. ܗܝ ܣܝ ܐܠܗܘ ܡܢܚ ܗܝ ܣܝ ܘܝ ܦܝܪܕܐ ܣܝ ܗܢܟܣܐ ܓܡ ܩܕܡܝ 200 ܐܘܪܘ. ܐܘܟܝ. ܡܪܬ ܣܬܝܟܝ ܬܡܝ ܐܠܦ ܡܐ ܒܝܙܒܕܢ، ܗܝ ܙܐ ܕܟܘܡ ܩܕܡ 150 ܐܘܪܘ، ܬܘܕܝ ܓܠܒܐ، ܐܠܗܘ ܛܘܪܐ ܢܥܝܡܐ ܕܟܠ ܚܕ ܟܘܒܐ، ܐܠܗܘ ܡܚܣܐ ܠܥܢܝܕܐ ܕܟܠܟܘ، ܬܘܕܝ ܓܠܒܐ، ܡܡܢܘܢ ܡܐ ܟܠ ܚܕ ܟܘܒܐ ܐܫܡܘ ܓܠܒܐ، ܬܘܕܝ ܥܘܡܪ ܡܘܟܪܐ ܒܝܬܝܟܘ. ܡܪܕܝܕܘܟ ܣܝ ܐܕܝ ܡܕܝܢܐ. ܟܝܬܝ ܗܪܟܐ ܬܘܪܟܢ ܩܝܐ ܡܐ ܐܗܠܢ ܟܘܡ ܩܕܡܘ ܡܝܐ ܩܪܬܝܕܐ 100 ܐܘܪܘ، ܘܒܪܙܝܕܝ ܕܘܝܕ ܘܙܘܙܢܐ ܟܬܝܘ ܒܪܬܐ ܓܒܪܝܐܝܠ، ܟܘܡ ܩܕܡܝ 250 ܐܘܪܘ ܒܫܡܗ. ܟܬܠܢ ܓܒܪܝܐܝܠ ܩܘܪܬ، ܟܘܡܪܘ ܒܒܘ ܕܩܫܘ ܝܘܚܢܢ ܒܪ ܨܠܝܒܐ، ܚܢܣܬܐ ܟܘܡ ܩܕܡܝܢܐ 1000 ܩܪܘܢܐ، ܫܠܘܡܐ ܝܘܡܐ ܒܣܝܡܐ، ܬܘܕܝ ܣܓܝ، ܟܘܕܘܬܐ ܠܓܪܟ. ܓܠܒܐ، ܫܝܢܘ، ܬܘܕܝ ܓܠܒܐ. ܟܝܬܘ ܝܘܣܦ ܕܚܘܢܝ ܟܘܣܬܐ، ܒܘܠܘܛ ܝܣܐ ܟܘܡ 100 ܐܘܪܘ ܥܠ ܥܢܝܕܐ ܘܠܝ ܩܪܬܝܕܐ ܚܝܪ ܕܢܥܝܡܐ ܘܕܥܢܝܕܝܕܐ. ܘܟܝܬܘ ܡܢܘܐܝܠ ܡܬܝܢ، ܙܡܘܪܘ ܟܬܘܬ ܠܢ ܡܢܟܘ ܡܐ ܓܪܘܢܐ، ܘܗܝ ܣܬܐ ܟܘܡܪ، ܐܚܢܐ ܡܐ ܦܡܝܠܝܐ ܕܒܝ ܓܒܪܝܐ ܡܬܝܢ ܡܐ ܓܪܘܢܐ، ܟܘܒܝܢܐ 200 ܐܘܪܘ ܠܥܝܬܘ ܘܨܠܘܬܘ ܠܟܐ ܝܘܐ. ܬܘܕܝ ܓܠܒܐ ܐܣܬܘܬܘ ܕܝܢ ܕܐܬܐ ܠܘ ܕܩܕܫܐ ܕܘ. ܚܝܪܐ ܡܪܐ ܟܚܪܢܘ، ܟܘܡ ܐܠܙ ܝܥܢܐ ܟܡܝ ܘܚܪܘ ܕܘܡܢܐ ܐܘܢܝ ܫܚܨܝܐ ܕܝܢܘ، ܟܘܡ ܩܕܡܢܘ ܐܘܢܘ ܙܐ 500 ܝܘܪܘ، ܐܘܢܘ ܝ ܚܢܡ ܝܡܘ ܕܢܥܝܡܐ ܝܠܕܙ. ܟܘܡ ܩܕܡܝܢܐ 500 ܐܘܪܘ ܘܚܝܪܝܕܢ، ܝ ܗܕܝܕܢ ܕܘ ܥܐܕܘ ܕܟܘܬܐ ܒܩܡܘܬܢ، ܗܕܝܐ ܠܘ ܥܐܕܘ. ܫܦܝܪܐ، ܬܘܕܝ. ܝܐ، ܠܐ ܫܓܝܠܝܢܐ ܓܠܒܐ. ܝܐ، ܫܠܐ ܫܓܝܠܝܢܐ ܟܬܘ ܡܘ ܡܕܘܢܐ ܡܫܠܘܝܢܢ ܚܘ ܥܠܝ ܬܘ ܚܐ ܗܘܝ. ܟܬܠܢ ܥܘܕܘ ܕܡܝܢܐ ܓܠܒܐ ܡܕܘܢܐ ܚܕ ܕܘܟܪ ܘܕܡܝܢܐ ܕܡܥܘܢܐ ܘܕܡܗܢܠܐ ܕܡܝܢܐ ܡܩܡ ܬܪܝ ܚܘܫܒܐ ܐܝܢܐ ܩܕ ܡܚܬܠܢ ܘܐܘ ܨܠܝܒܘ، ܡܚܬܠܢ ܘܐܘ ܢܩܘܫܘ ܕܡܝܢܐ ܡܘܛܪܦ ܕܡܝܢܐ ܕܓܒܪܝܐ ܚܢܐ، ܕܟܬܘܪ ܓܒܪܝܐ ܚܢܐ ܝܣܐ ܒܝܢܘܬܝܢܐ ܚܐܨܪܘ ܝܘ. ܚܩ ܕܘ ܨܠܝܒܘ ܚܘܬ ܟܬܝܘ ܗܘܠܗ، 12500 ܐܘܪܘ، ܟܡܝܢܐ ܡܪܟܐ ܕܥܘܡܪ ܒܝܬܐ ܘܕܝ ܥܐܝܠܐ، ܐܠܗܘ ܟܘܬܠܗ ܚܝܪ. ܘܕܘ ܢܩܘܫܘ ܣܬܐ ܐܝ ܥܐܝܠܐ ܕܒܝ ܝܥܩܘܒ، ܕܡܝܢܐ ܝܫܘܥ ܝܥܩܘܒ، ܐܚܘܢܘܢܝܕܐ، ܒܣܝܡ ܘܐܕܝܒ ܗܢܟܣܐ 10000 ܐܘܪܘ ܚܩ ܕܘ ܢܩܘܫܘ ܗܘܐ ܗܢܟܣܐ ܟܬܢܐ ܒܝܢܘܬܝܢܐ، ܟܡܝܢܐ ܬܘܕܝ ܐܠܗ ܣܝ. ܘܕܟܬܝܐ ܓܠܒܐ ܕܡܝܢܐ ܚܒܪ̈ܘܢܐ، ܕܡܝܢܐ معاونة، ܕܡܝܢܐ ولو ܒܘܬܥܒܬܐ، ولو ܒܙܘܙܬܐ، يعني ܗܢܝܣܐ ܟܡܝܢܐ ܬܘܕܝ ܠܟܠܗ ܕܟܬܢܐ حاضرة، ولو ܛܥܘܢܝܢܐ ܐܫܡܝܣܐ، ܕܡܝܢܐ ܢܐܝܠ ܕܘܠܟ، ܕܡܝܢܐ ܗܝܣܐ ܕܡܒܘܗܢܘ ܕܡܝܢܐ ܕܟܝܦܐ، ܘܗܢܐ ܕܡܥܘܠܐ ܚܝܪ ܕܡܝܢܐ ܕܘܝ ܩܫܬܘ. يعني ܗܢܝ ܟܠܗ ܕܡܝܢܐ ܚܘܬ ܟܡܝ غير ܡܘ ܫܘܓܠܘ ܕܓܥܘܕܝ، يعني ܥܠܘܝ ܗܢܐ ܕܡܝܢܐ ܕܘ ܫܘܓܠܘ ܕܟܘܬܢ، يعني ܠܝ شخصيته، يعني ܓܡܥܘܢܝܢܐ ܠܣܬܐ، ܘܓܡܥܘܢܝ ܕܡܝܢܐ ܒܟܝܦܐ، ܕܡܝܢܐ ܗܢܟ ܕܟܬܐ firma ܕܟܝܦܐ، ܓܡܥܘܢܝ ܚܝܪ ܕܬܐ، ܟܡܝܢܐ ܡܪܟܐ ܬܘܕܝ ܐܠܣܬܐ، ܘܗܘܚܕ ܒܚܘܒܘ ܐܝ عمارات ܓܡܬܝܩܢܘ ܕܠܘܝܐ ܒܚܘܒܘ، ܠܐ ܓܡܘܛܝܢܐ ܚܘܬ ܟܡܝ ܠܝܘ ܡܢܝ، ܘܟܡܝܢܐ ܥܠܝܐ ܬܝܘܐ ܕܟܠܗ ܕحاضرة ܝܢܐ ܣܐ ܕܓܠܒܐ ܡܢܗ، يعني ܒܐܝܕܝܗ ܟܠ ܝܘܡܐ ܕܠܘܝܐ ܣܐ، ܒܣ ܟܠ ܝܘܡ ܕܫܒܬܘ، يعني ܕܓܡܥܘܢܝ، ܗܢܝ ܐܝܠܢ ܙܬܪ ܡܟܠܘܐ ܕܐܕܝܘܡܐ ܕܐܚܢܐ، يعني ܕܟܘܒܝܢܐ ولو ܢܘܫܐ ܚܪ̈ܢܐ، ܗܢܝ ܘܝ ܩܘܪܬܐ ܓܒܝܢܐ ܓܠܒܐ ܪܒܘ. ܬܘܕܝ، ܗܬܘ ܐܚܪܢܐ ܟܬܟܘ ܡܕܢ ܕܡܕܢܝ ܚܪܬܘ ܕܘ ܐܒܘܢܐ ܟܡܢܘ. ܟܠܒ ܚܪܘ ܡܕܢܘ ܠܗ. ܗܕܝ ܟܝܬܘ ܘܪܩܘ ܬܡܘ ܒܡܢܝܘ، ܡܛܝܠܢ ܕܠܘܝܐ ܡܕܐ ܦܪܣ. ܐܒܘܢܐ ܡܫܓܠ ܥܡܪܬ. ܐܚܢܐ ܠܟ ܗܝܫ ܡܪ ܐܒܘܢܐ ܐܕܐ ܡܫܓܠ ܡܕܐ ܚܪܘ ܒܡܩܕܡܬ. ܣܘܗܕܘ ܐܝܕܝܢ. ܟܡܢܘ ܡܪܟܐ ܡܝ ܪܝܕܐ ܘܝܕܢܒܪܘܟ ܝܙܬ ܟܘܡ ܩܕܡ 200 ܐܘܪܘ. ܥܠܝ ܪܘܚܘ ܕܡܚܣܝܬܘ ܝܢ ܟܡܢܘ ܢܘܪܐ ܐܨܠܢ. ܡܘܪܝܘ ܐܠܗܘ ܕܢܘܐ ܠܗ ܡܚܣܝܘܢ، ܐܠܗܘ ܡܚܣܐ ܠܗ. ܥܘܡܪ ܡܘܟܘܪܐ ܒܝܬܗ، ܬܘܕܝ ܐܠܗܘ ܛܘܪܢܐ ܥܡ ܕܟܠܗ ܘܡܚܣܢ ܐܥܢܝܕܐ ܕܟܠ ܚܕ ܕܡܩܕܡ ܠܗ ܡܥܕܪܘܢܘܬܘ. ܐܕܝܘܡ ܐܠܝ ܥܕܬܐ ܕܝ ܥܕܬܐ ܕܟܘܡ ܒܢܘܝܘ ܐܘܥܕܘ ܥܠ ܫܡܐ ܕܡܘܪ ܓܝܘܪܓܝܣ ܘܣܘܗܕܘ. ܗܪܟܐ ܡܠܦܘܢܘ ܒܚܪܬܘ ܚܠܘ ܟܘܒܥܢܘ ܛܘܥܢܘ ܥܠ ܕܟܬܘܐ ܠܢ ܘܚܕ ܐܬܢ ܢܘܫܐ ܡܥܘܢܘܢܐ ܗܢܝ ܠܘܐ ܟܠܐ ܐܝܠܘ ܐܬܢ ܒܫܪܘܪܘ معاونة، ܐܝ معاونة ܙܬ ܡܘ ܟܠܝܘ ܕܐܘܬܢ ܘܐ ܒܘܬ ܕܝܠܘ ܢܘܝܬ ܡܪܟܐ ܡܝ ܓܘܬܪܣܠܘ، ܡܝ ܪܝܕܐ، ܡܝ ܕܠܒܪܘܟ ܟܬܘܝܢܐ ܐܦܘܓܐ. ܚܡܢܐ ܕܟܬܝܘ ܪܘܒܪܬ ܩܗܪܡܢ ܠܘ ܟܘܒܥܝܢܐ ܛܘܥܝܢܐ ܐܫܡܘܢܐ ܕܗܢ ܡܢܗ ܗܪܟܐ، ܣܪܕܐ ܢܦܠ ܬܩܩ، ܡܪܘܓܐ ܕܡܝܪ، ܚܢܐ ܦܘܓܐ ܒܝܬ ܚܝܦ، ܕܘܡܢܘ ܦܟܪܝ ܝܥܩܘܒ، ܓܘܪܓ ܘܡܢܘܐܝܠ ܒܚܘ ܗܢܝ ܕܟܬܢܐ ܐܠܟܬܪܝܟܐ، ܘܟܬܘܐ ܓܠܒܐ ܕܟܬܢܐ ܐܬܢ ܕܗܘܡܬܢܐ privat، ܒܣ ܗܢܝ ܕܐܬܢ ܕܣܡܐ ܐܝ ܦܘܓܐ ܕܝ ܥܕܬܐ ܘܕܘ صالون، يعني ܐܬܢ ܡܓܘܢ، ܠܘ ܡܕܐ ܘܠܘ ܡܕܐ، ܡܬܝܩܢ ܗܝ ܐܢ 70 ܘܐ ܬܡܘ ܘܐ، ܐܘܬܢ ܘܐ ܡܝܐ ܡܐ ܠܓܠܘ ܙܡܟܘ ܦܘܓܐ ܡܝܢܐ ܒܝܠܗ ܡܝ ܐܚܢܐ ܓܕܘܬܢܐ ܟܣܝܡܝܢܐ ܠܗ، يعني ܠܘ ܟܒܥܝܢܐ ܡܕܐ ܡܢܟܘ. ܥܘܡܪ ܒܝܬܗ. ܡܪܟܐ ܟܡܝܢܐ ܥܘܡܪ ܒܝܬܗ ܕܟܠܗ، ܐܠܗܘ ܛܘܪܢܐ ܥܡ ܕܟܠܗ، ܘܛܠܒܝܢܐ ܡܐܠܗܘ ܗܠ ܕܟܬܢܐ ܒܘ ܫܘܓܠܢܘ ܝܘܡܐ ܕܠܘܢ ܣܢܝܩܘܝܐ ܠܫܘܓܠܘ ܕܐܡܝܠܬܠܢ، ܒܐܝ ܕܪܒܐ ܗܘܢܐ ܕܐܘܬܢ ܘܐ ܡܥܘܢܢ ܘܐ ܠܢ، ܗܘ ܚܙܐ ܕܡܘܪܝܘ ܐܠܗܘ ܕܦܘܬܚ ܐܘ ܕܪܒܘ ܒܩܡܘܬܝܗ، ܘܐܠܗܘ ܕܡܥܘܢܗ. ܘܟܘܒܥܢܘ ܡܕܟܪܢܘ ܣܬܐ ܐܥ ܥܕܬܘܬܘ ܕܐܙܢܘ ܕܡܩܕܡܐ ܐܝ ܡܥܕܪܘܢܘܬܬܐ ܒܩܡܝܬܘ، ܐܝ ܥܕܬܘ ܕܕܠܡܢܗܘܣ ܕܡܘܪܝ ܝܘܚܢܢ ܕܟܦܘܢܐ، ܐܝ ܥܕܬܘ ܕܒܒܪܐ، ܕܝܢ ܕܐܬܠܘ، ܕܘܡܢܘ ܡܘܪ ܕܘܕܘ ܒܒܪܠܝܢ، ܡܘܪ ܝܥܩܘܒ ܕܒܪܠܝܢ، ܡܘܪ ܐܦܪܝܡ ܕܒܪܠܝܢ، ܡܘܪ ܥܙܘܙܘܝܠ ܕܒܪܠܝܢ، ܕܘܡܢܘ ܐܝ ܥܕܬܘ ܒܫܐܦܢܒܘܪܓ، ܡܘܪ ܐܒܪܗܡ، ܐܝ ܥܕܬܘ ܕܘܡܢܘ ܕܪܘܬܓܘ، ܕܝܢ ܐܩܠܐ ܚܪܬܘ ܐܝܢ ܕܐܬܠܘ، ܒܓܝܣܢ ܕܙܪܠܢ ܐܢ ܐܪܒܥ ܥܕܬܘܬܘ ܥܡ ܚܕܘܕܐ، ܡܘܪ ܐܠܝܘ، ܡܘܪ ܒܪܨܘܡܘ، ܡܘܪ ܚܕܒܫܒܘ، ܘܡܘܪ ܐܦܪܝܡ ܘܡܘܪ ܬܐܘܕܘܪܘܣ. ܗܢܝ ܟܠܗ ܕܐܙܢܘ ܙܝܪܠܢ، ܘܒܫܪܘܪܘ ܒܐܝܕܘ ܦܬܝܚܬܘ ܕܡܩܕܡܐ ܐܝ ܡܥܕܪܘܢܘܬܬܐ. ܡܪܟܐ ܟܘܡ ܩܕܡܝܢܢ ܐܐ ܬܘܕܝܘܬܐ ܕܢ ܠܟܠܗ، ܡܘܪܝܘ ܐܠܗܘ ܕܡܩܒܠ ܡܢܗ، ܘܟܡܝܢܐ ܢܩܠܐ ܚܪܬܘ ܬܘܕܝ ܘܥܘܡܪ ܒܝܬܗ ܕܟܠܗ. ܫܘܒܩܘܢܘ ܗܪܟܐ ܟܬܝ ܐܫܡܘ ܚܪܢܘ. ܚܢܐ ܫܗܝܢ ܡܝ ܓܘܬܪܣܠܘ، ܗܢܘ ܣܬܐ ܕܟܘܡ ܩܕܡ 500 ܐܘܪܘ ܟܘܡ ܬܝܩܢܘ ܗܝܫ ܠܐ ܬܘܝܢܘ ܒܐܗܠܢ، ܒܣ ܗܢܘ ܟܘܡܢܘ ܡܝܩܡ ܒܐܗܠܢ ܘܐ ܟܡܝܢܐ ܬܘܕܝ ܓܠܒܐ ܘܥܘܡܪ ܡܘܟܘܪܐ ܒܝܬܗ. ܚܢܐ ܫܗܝܢ ܬܘܕܝ ܓܠܒܐ، ܗܝ ܣܐ ܙܒܢܘ ܣܡܠܗ ܡܕܒܪܘܢܘܬܘ ܠܘ ܚܘܕܪܝܕܢ، ܟܡܝܢܐ ܬܘܕܝ ܠܝ ܚܘܒܝܕܘܟ ܕܠܐ ܛܥܬܠܢ، ܬܘܕܝ ܓܠܒܐ. ܘܟܝܬܘ ܐܥ ܥܕܬܘܬܘ ܕܘܡܢܘ ܕܦܐܫܝ، ܕܐܙܢܘ ܕܙܝܪܠܢ ܕܘܡܢܘ ܕܝܠܘ ܢܘܝܬ ܣܐ ܐܒܘܢܐ ܚܘܪܝ ܨܡܘܝܠ، ܐܝ ܥܕܬܘ ܕܐܣܢ، ܐܙܢܘ ܚܘܫܒܘ ܡܢܗ، ܘܒܬܪ ܙܐ ܐܘ ܚܘܫܒܘ ܕܫܦܥ، ܢܩܠܐ ܚܪܬܘ ܕܚܐܨܪܝ ܘܝܢܐ ܥܡܗ، ܒܝ ܥܕܬܘ ܕܡܘܪ ܦܛܪܘܣ ܘܦܘܠܘܣ ܒܗܪܢܐ، ܘܒܐܘܟܣܢܦܘܪܬ، ܐܝ ܥܕܬܘ ܕܡܘܪ ܡܠܟܐ. ܘܚܘܫܒܘ ܕܘܬܐ، ܟܘܒܥܢܐ ܟܡ ܬܫܡܝܥܘ ܣܐ ܠܝ ܓܡܥܝܕܢ، ܠܝ ܥܕܬܝܕܢ ܡܘܪ ܐܘܓܝܢ، ܡܝ ܕܘ ܥܕܬܘ ܟܬܘܝܐ ܐܒܘܢܐ ܒܘ ܩܘܠܝܬܘ ܒܣܝܡܘܣܝܕܢ ܕܐܠܗܘ ܨܘܒܐ ܓܡ ܩܪܘ، ܓܡ ܨܠܝ ܨܠܘܬܘ ܕܘ ܥܕܬܘ، ܘܓܕܘܬܢ ܣܐ ܥܕܬܬܐ ܕܐܕܝܘܡ ܡܚܙܠܟܘ ܗܪܟܐ، ܘܟܘܡܪ ܓܘܙ ܡܚܟܝܢܘ ܡܕ ܚܙܠܟܘ ܫܡܝܥܘܬܘ، ܝܘܡ ܡܕ ܐܘ ܝܘܡܐ ܕܐܘ ܥܐܕܐ ܟܘܡܢܐ ܒ80 ܘܦܠܓܐ ܒܘܢܐ ܠܗ؟ ܒ80 ܘܦܠܓܐ، ܝܘܡܐ ܕܚܘܫܒܘܕܘܬܐ، ܝܘܡܐ ܕܐܘ ܥܐܕܐ، ܟܡܩܪܒ ܣܝܕܢ ܠܡܪ ܐܘܓܝܢ، ܟܕܘܬܘܢ ܬܡܐ ܗܡ ܨܠܘܬܐ، ܗܡ ܣܬܐ ܠܡܥܕܪܢܘܬܐ، ܡܚܕܪܘܬܘ ܪܘܚܝܟܘ، ܗܬܘ ܣܬܐ ܬܡܐ ܕܒܘܬ ܡܥܕܪܢܘܬܟܘ. ܡܥܕܠܘ ܡܠܝܠܘ؟ ܐܘܟܝ، ܢܩܝܐ ܣܬܐ ܕܥܝܢܐ ܕܠܐ ܛܘܥܝܢܐ. ܟܬܘܐ ܡܕܐ ܟܬܘܐ ܠܗ؟ ܗܪܟܐ ܟܡܩܕܡܝܢܐ ܠܝܘܡܘܬܐ ܕܕܘܡܢܐ ܕܡܘܠܘܕܐ ܕܐܘ ܥܐܕܐ ܕܡܪܕܢ ܝܫܘܥ ܡܫܝܚܐ. ܗܪܟܐ ܒܫܡܝ ܕܘܟ ܟܗܢܐ ܕܝ ܥܕܬܐ ܕܡܪ ܓܝܘܪܓܝܣ، ܒܫܡܐ ܕܝ ܓܡܥܬ ܕܐܗܠܢ ܟܠܗ ܟܡܩܕܡܝܢܐ ܐܗܐ ܥܐܕܐ ܘܥܐܕܢܐ ܕܟܬܝܘ ܕܡܘܠܘܕܐ ܕܒܩܡܘܬܢ، ܗܘܐ ܥܐܕܐ ܒܪܝܟܐ ܠܡܫܝܚܝܘܬܐ ܟܠܗ ܘܕܝܠܢܘܝܘܬ ܠܣܪܝܘܝܐ ܕܟܥܡܪܝ ܒܢ ܐܪܒܥ ܩܘܪ̈ܢܘܬܐ ܕܒܪܝܬܐ. ܘܐܝ ܫܢܬܐ ܕ2023 ܕܬܝܘ ܒܪܝܟܬܐ ܥܠ ܐܘ ܥܡܝܕܢ، ܕܗܝܘ ܡܠܝܬܐ ܫܝܢܐ ܘܫܠܡܐ، ܚܘܒܐ ܘܒܪܟܬܐ، ܕܡܝܬܐ ܕܐܬܢ ܥܠ ܒܪܝܬܐ ܟܠܗ ܘܕܝܠܢܘܝܘܬ ܥܠ ܐܘ ܥܡܝܕܢ ܐܘ ܣܪܝܘܝܐ. ܟܡܝܢܐ ܢܩܠܐ ܚܪܝܬܐ ܬܘܕܝ ܠܟܠܗ، ܥܘܡܪ ܡܘܟܪܐ ܒܝܬܐ ܬܢܝ ܕܡܩܕܡܐ ܘܕܠܐ ܡܩܕܡܐ ܒܫܡܐ ܒܓܠܒܐ ܘܕܝܠܢܘܝܘܬ ܐܠܘܟ ܡܠܦܢܐ ܒܢܝܡܝܢ، ܟܠܘܙ ܡܪܟܐ ܠܐ ܛܘܥܝܢܐ ܐܘ ܬܥܒܝܕܘܟ، ܬܘܕܝ ܐܠܘܟ ܘܠܝ ܚܘܒܝܕܘܟ ܕܐܕܝܘܡ ܕܡܩܒܠܘܟ، ܕܒܕܠܘܟ ܡܘ ܙܒܢܝܕܘܟ ܕܐܬܬ ܕܡܥܘܢܬ ܠܢ، ܬܘܕܝ ܠܡܕܒܪܢܐ ܕܡܘܬܒܢܐ ܕܘܟ ܕܟܗܢܐ ܟܠܘܙ ܕܡܩܕܡܢܐ، ܬܘܕܝ ܠܟܠܢ ܘܐܝܢܐ ܩܕ ܡܥܘܢܝ ܐܝ ܥܕܬܐ ܟܡܥܘܢܝ ܐܚܢܐ. ܠܘ ܡܠܦܢܝܕܢ ܐܘ ܡܝܩܪܐ ܡܠܦܢܐ ܫܒܘ، ܐܕܝܘܡ ܒܠܟܐ ܠܐ ܡܚܘܝܐ ܒܨܪܬܐ، ܒܣ ܝܙܕ ܟܬܠܗ ܓܠܒܐ ܬܥܒܐ ܒܝ ܥܕܬܬ̈ܐ، ܘܕܝܠܢܘܝܘܬ ܗܪܟܐ ܠܐ ܟܘܒܥܢܐ ܛܘܥܝܢܐ، ܐܒܘܢܐ ܚܘܪܝ ܝܘܣܦ، ܕܐܟܬܘ ܕܢܩܠܘܐ ܡܝ ܒܝܢܬܢ، ܕܡܘܪܝܐ ܐܠܗܐ ܕܢܘܐ ܠܗ ܡܚܣܝܢܐ، ܐܠܗܐ ܕܡܚܣܐ ܠܗ، ܘܢܩܠܐ ܚܪܝܬܐ ܟܡܩܕܡܢܐ ܒܘܝܕܝ ܠܝ ܩܪܬܐ ܕܒܝ ܗܪܡܢ، ܘܠܝ ܓܡܥܝܕܢ ܐܝ ܥܕܬܐ ܕܡܪ ܓܝܘܪܓܝܣ ܟܠܗ، ܘܐܨܠܘܬܝܕܐ ܕܗܘܢ ܐܥܡܢ، ܘܢܩܠܐ ܚܪܝܬܐ ܬܘܕܝ ܠܟܠܟܘ، ܟܛܠܒܢܢܟܘ ܠܠܝܐ ܛܘܒܐ ܘܝܘܡܘܬܐ ܒܣܝܡܐ. ܬܘܕܝ، ܬܘܕܝ ܐܒܘܢܐ، ܬܘܕܝ ܠܘ ܡܘܬܒܐ، ܠܘ ܬܥܒܬܟܘ ܕܟܘܒܘܬܘ ܠܬܝܘ ܐܠܟܘ ܠܘ ܙܒܢܘܕܘܬܐ، ܗܠܒܬ ܕܚܬܝܬܘ ܚܡܪܟܘ ܠܢ ܥܝܡܬܟܘ ܕܝܕܢ، ܒܘܫ ܛܘܡܠܝ ܠܬܝܘ ܢܩܠ ܣܡ ܢܫܡܘ ܚܕ ܚܢܟܐ، ܒܣ ܚܕ ܚܕ ܡܠܐ ܘܡܪܝ ܥܕܬܟܘ ܠܬܝܘ ܕܬܟܘ. ܘܓܠܘܙ ܥܡ ܚܒܘܠ ܕܘܡܢܐ ܦܘܕ ܕܘ ܥܡܝܕܢ ܣܢܩܬ ܟܘܡܢܐ ܢܦܬܝܚܘ، ܟܬܠܢ ܢܘܫܐ ܟܘܣܝܡܝ ܡܘܠܐ ܒܥܕܬܘܬܐ ܦܪܝܒܬ، ܝܥܢܝ ܐܘ ܚܕ ܠܬܝܘ ܐܕܝܘܡ ܥܝܕܝ ܥܕܬܐ ܕܙܠ ܬܡܐ ܟܘܚܝܪܝ ܐܝ ܒܝܬ ܚܕ ܚܢܘ ܚܪܘܝܘ، ܐܘ ܚܕ ܠܬܝܘ ܗܕܘܡܐ ܟܘܡܝܚܪܝ ܒܥܝܢܘ ܚܪܝܬܘ ܗܢܝ ܦܘܕܐ ܓܠܒܐ ܪܒܐ ܟܘܢ ܒܝܢܘ ܥܡܝܕܢ ܒܥܕܬܘܬܐ، ܟܘܥܝܫܝܢܐ ܡܕܘܢܢܝ ܥܝܫܝܢܐ ܚܬܐ ܒܕܟܘܬܐ ܕܡܝܢܐ ܢܥܝܡܘ ܕܥܕܬܐ ܠܡܝ ܬܩܪܒ ܒܥܕܬܐ ܠܝ ܕܪܓܬܐ ܗܢܝ ܦܘܕܐ ܗܢܝ ܩܫܘܥܐ ܕܘ ܥܡܘܢܐ. ܥܡ ܚܒܘܠ ܢܘܫܐ ܚܝܫܟܝܬܘ ܒܝܢܘܬܢ ܒܘ ܣܒܪ ܡܕܘܢܢܝ ܕܠܝܬܘ ܘܠܘ ܣܬܟܘ. ܟܘܚܘܙܝܢܐ ܡܕܢܘ ܬܘܕܝ ܐܠܟܘ ܕܐܬܘܬܘ. ܬܘܕܝ ܐܒܘܢܐ ܠܝ ܓܡܥܐ ܟܠܗ. ܡܠܦܢܐ ܫܦܩܢܐ. ܚܒܪ، ܐܘ ܥܐܕܐ ܟܬܘܠܗ ܕܡܢܘ ܬܐܘܕܘܪܐ ܩܪܓܘܢ، ܗܝ ܐܣܬܐ ܐܘܐ ܒܪܝܕܐ ܪܦܐܝܠ ܩܪܓܘܢ، ܟܬܝܘ ܐܘ ܢܒܓܐ ܕܐܒܘܢܐ ܐܘ ܚܘܪܝ. ܟܘܡܪ ܥܠܝ ܪܘܚܐ ܕܐܒܘܢܐ ܐܘ ܚܘܪܝ، ܐܘܢܐ ܙܐ ܕܟܘܒܥܢܐ ܡܩܕܡܢܐ 100 ܐܘܪܘ، ܝܘܚܢܢ ܐܘܪܟ ܟܬܘ ܡܕܒܪܢܐ ܕܘ ܡܘܬܒܐ، ܟܘܡܪܢܐ ܢܩܠܐ ܚܪܬܐ ܟܘܒܥܢܐ ܡܩܕܡܢܐ 100 ܐܘܪܘ ܚܪܢܐ ܡܝ ܓܒܝܣܬܐ. ܬܘܕܝ ܓܠܒܐ ܥܘܡܪ ܒܝܬܐ ܕܟܠܗ. ܐܒܘܢܐ ܐܝ ܟܝܦܘ ܕܡܚܬ ܠܢ ܒܝ ܥܕܬܐ ܕܐܒܘܢܐ. ܡܠܐ، ܡܠܐ، ܬܘܕܝ ܡܕܝ. ܠܐ ܓܠܘܙ. ܒܝܠܗ ܗܪܟܐ، ܐܝ ܟܝܦܘ ܢܘܪܡܠ ܟܦܝ ܡܚܬܝ ܠܗ ܡܝ ܠܐܟܐ ܐܚܢܐ ܦܨܝܚܘܝܢܐ ܡܠܦܢܐ. ܐܒܥܝܢܐ ܒܘܢܘ ܩܘܨܘ، ܐܘ ܝܘܡܐ ܕܐܬܝ ܘܝܢܐ ܠܪܟܐ ܠܓܒܘܟ ܕܙܐ ܕܡܩܕܡ ܘܠܘܟ ܠܢ ܕܘܫܢܐ. ܐܒܥܝܢܐ ܒܘܢܘ ܩܘܨܘ ܕܡܚܘܝܢܐ ܐܝ ܣܪܬܬܐ ܠܘ ܥܡܘ ܕܡܚܬ ܘܠܢ ܐܝ ܟܝܦܬܐ ܕܟܘܡܟܬܘ ܐܥܠܐ ܐܒܘܢ ܩܫܝܫܐ ܕܢܚܘ ܒܘܠܘܛ ܕܗܝ ܙܐ ܕܟܬܝܘ ܒܘ ܒܢܝܢܐ ܕܝ ܥܕܬܬ̈ܐ. ܗܬܐ ܙܐ، ܝܥܢܝ، ܡܝ ܓܒܘ ܒܘܪܟܬܐ ܝܘ ܐܠܢ، ܟܗܢܐ ܕܘܟ ܕܐܒܘܢܐ ܩܫܐ ܕܢܚܘ، ܕܐܫܡܐ ܕܟܬܝܘ ܟܬܝܒܐ ܥܠܝ ܠܘܚܬܐ ܘܕܡܝ ܬܚܬ ܒܘ ܒܢܝܢܢܐ ܟܡܝܢܐ ܠܘܟ ܬܘܕܝ، ܘܐܠܗܐ ܡܚܣܐ ܠܐܒܘܢܐ ܐܘ ܩܫܐ، ܡܝ ܚܣܢܐ ܒܨܠܘܬܝܕܐ، ܘܐܠܗܐ ܕܡܚܣܐ ܠܐܝܡܘܟ ܬܘܕܝ ܓܠܒܐ ܒܢܝܡܝܢ، ܒܫܪܘ ܡܩܕܡܝܢܐ ܠܘܟ ܬܘܕܝ، ܬܘܕܝ، ܐܠܘܟ ܠܘ ܟܘܡܟ ܙܘܕܐ ܠܐ ܡܪܘܬ ܠܗ ܬܘܕܝ، ܚܘܫܒܘܕܘܬܐ. ܡܠܝ ܥܠ ܕܘ ܚܘܫܒܘܕܘܬܐ، ܣܝܕܢ ܗܬܘ ܡܘܚܐ ܬܡܘܟ ܕܒܝܢܐ ܘܕܫܢܐ. ܬܘܕܝ ܓܠܒܐ. ܐܡܬܠܘܟ ܡܕܐ ܚܠ ܒܘܠܝ ܚܩܬܢ ܥܘܕ ܕܒܝܢܐ ܐܝ ܥܕܬܬ̈ܐ ܠܬܝܘ ܕܝܕܢ ܬܢܝ، ܕܘ ܥܡܘ ܣܪܝܘܝܐ ܟܝܬ ܐܕܝܘܡ ܟܬܢܐ ܒܗܠܢ، ܟܝܬ ܪܡܚ ܕܠܘܝܢܐ ܒܗܠܢ، ܒܣ مهم، ܐܕܝܘܡ ܐܝ ܥܕܬܬ̈ܐ ܟܥܡܪܘ ܒܫ ܡܝܢܐ ܕܘ ܥܡܘ ܣܪܝܘܝܐ، ܥܕܬܐ ܠܐ ܣܪܝܘܝܐ، ܥܠܘܟܐ ܟܡܝܢܐ ܬܘܕܝ ܠܗܢܝ ܟܠܗ ܕܡܥܘܢܐ، ܘܗܢܝ ܕܟܬܢܐ ܒܒܘܬܐ، ܘܗܝܫܬܐ ܟܦܐ ܝܥܢܝ ܕܡܥܘܢܝ، ܐܚܢܐ ܚܘܕ ܐܒܘܢܐ ܐܘ ܩܫܐ ܕܟܬܝܘ ܒܪܝܫܝܢܐ، ܘܐܚܢܐ ܚܘܕ ܡܘܬܒܐ، ܐܚܢܐ ܐܘ ܡܕܐ ܕܟܘܬܐ ܡܝܢܢ، ܐܚܢܐ ܒܘ ܚܝܠܐ ܕܐܠܗܐ ܡܟܡܠܝܢܐ ܥܕܬܬ̈ܐ، ܒܣ ܐܚܢܐ ܒܥܝܢܐ ܟܠ ܣܪܝܘܝܐ ܡܕܝܕܢ ܕܡܚܬ ܐܘ ܟܝܦܝܕܐ، ܐܘ ܚܝܪܝܕܐ ܒܝ ܥܕܬܬ̈ܐ. ܥܠܘܟܐ ܐܝ ܥܕܬܬ̈ܐ ܠܬܝܘ ܕܝܕܢ ܬܢܝ، ܕܘ ܥܡܘ ܣܪܝܘܝܐ ܕܟܠܝܟܘ ܝܘ. ܬܘܕܝ ܠܝ ܚܘܒܬܟܘ، ܘܡܥܘܕܘ ܘܟܡܝܢܐ ܐܘ ܥܐܕܐ ܕܡܪܢ ܝܫܘܥ ܡܫܝܚܐ ܕܡܘܠܕ ܘܕܪܝܫ ܕܫܬܐ ܕܐܬܐ ܥܠ ܟܠܝܟܘ، ܗܢܝ ܕܟܡܦܪܓܝ ܥܠܝܢܐ ܘܠܘ ܥܡܐ ܣܘܪܝܝܐ، ܘܕܟܬܢܐ ܗܪܟܐ ܒܘ ܣܬܘܕܝܘ، ܘܟܡܝܢܐ ܬܘܕܝ ܐܠܘܟ ܡܠܦܢܐ ܒܢܝܡܝܢ، ܘܬܘܕܝ ܠܘ ܬܠܒܙܝܘܢܝܕܢ ܐܕܝܘܡܐ، ܘܗܢܝ ܕܟܬܢܐ ܒܬܪ ܩܡܪܐ ܕܦܝܫܝ ܥܡܝܢܐ ܘܬܥܝܒܝ ܥܡܝܢܐ، ܘܕܟܬܢܐ ܒܘ ܪܓܝܣܐ ܕܬܥܝܒܝ ܘܕܦܝܫܝ ܥܡܝܢܐ، ܬܘܕܝ ܠܟܠܗ، ܘܬܘܕܝ ܠܝ ܚܘܒܬܐ، ܘܬܘܕܝ ܠܘ ܬܥܒܬܐ، ܘܐܚܢܐ ܕܘܡܢܝ ܦܨܝܚܘܝܢܐ ܒܫܚܨܝܕܢ، ܘܕܟܬܢܐ ܗܘܟܐ ܛܢܢ̈ܐ ܘܬܥܘܒ̈ܐ ܘܕܟܬܢܐ ܠܒܘ ܒܣܝܡܐ. ܬܘܕܝ ܓܠܒܐ ܠܟܠܗ. ܬܘܕܝ. ܒܣ. ܗܪܟܐ ܛܥܝܒܝܢܘ، ܟܝܬܘ ܪܘܒܪܬ ܟܝܟܟ ܐܪܟܚܘܝܘ ܟܡ ܩܕܡ 100 ܐܘܪܘ، ܣܘܪܝܐ ܟܝܟܟ ܗܝܣܬ ܟܡ ܩܕܡܐ ܡܝ ܕܠܒܪܘܟ 100 ܐܘܪܘ، ܟܡܝܢܐ ܬܘܕܝ ܠܟܠܗ، ܥܘܡܪ ܡܘܟܪܐ ܒܝܬܝܗ. ܬܘܕܝ. ܘܟܘܒܥܢܐ ܕܘܡܢܘ ܐܝ ܡܠܬܝܕܝ ܐܝ ܚܪܝܬܘ، ܐܚܢܐ ܒܫܡܝ ܘܒܫܡܝ ܕܘ ܡܘܬܒ ܘܒܫܡܝ ܕܝ ܓܡܥܬ ܕܡܪܝ ܓܝܘܪܓܝܣ ܟܡ ܩܕܡܝܢܐ ܢܩܠܐ ܚܪܝܬܐ ܬܘܕܝܘܬܝܕܢ ܠܘ ܦܪܘܣ ܚܣܒܝܕܢ ܣܘܪܝܝܘܙܬ، ܐܕܝܘܡܐ ܕܗܘܠܐ ܠܢ ܐܝ ܦܪܨܬܐ، ܠܐܢܘ ܕܠܐ ܝܗܘܐ ܡܝܢܐ ܐܕܝܘܡܐ ܠܐ ܩܘܕܪܝܘܝܢܐ ܕܡܚܘܝܢܐ ܐܝ ܣܪ̈ܛܬܐ، ܣܪܛܢ ܠܘ ܥܡܘ. ܬܘܕܝ ܓܠܒܐ، ܥܘܡܪ ܡܘܟܪܐ ܕܒܝܬܝܟܘ، ܬܘܕܝ ܠܐܢܝ ܕܟܬܢܐ ܒܬܪ ܩܡܪܐ، ܕܟܬܢܐ ܒܘ ܪܓܝ، ܘܠܝ ܡܕܒܪܢܘܬܐ ܕܣܘܪܝܝܘܙܬ ܓܘܢܘܝܬ، ܘܟܘܛܠܒܝܢܐ ܡ ܐܠܗܐ ܐܘ ܟܟܘܐ ܕܣܘܪܝܝܘܙܬ ܠܐ ܓܘܝܕ، ܦܐܫ ܗܠ ܥܘܠܡ ܥܘܠܡܝܢ. ܐܡܝܢ. ܒܘ ܝܘܡܐ، ܡܛܝܢܐ ܠܝ ܚܪܝܬܐ ܕܝ ܬܚܪܣܬܘ، ܒܘ ܝܘܡܐ ܚܕܐ ܡܗܝܡܢܬܐ ܟܬܘܐ ܬܚܪܣܬܘ ܗܪܟܐ، ܟܘܒܠܝ ܚܕ ܬܠܦܘܢ، ܐܡܪ ܟܝܬܘ ܩܫܐ ܒܘ ܬܠܒܙܝܘܢ ܟܒܥܐ ܕܒܘܠܐ ܟܠܘܬ. ܡܢܐ ܡܢܝ ܩܫܐ ܒܘ ܬܠܒܙܝܘܢ، ܐܝܡܐ ܟܘܦܬܚܢܘ ܟܠܐ ܩܫܐ ܟܝܬܘ ܬܚܪܣܬܘ، ܐܡܪ ܟܒܥܐ ܕܒܘܠܐ ܙܘܙ̈ܐ. ܡܢܐ ܟܒܥܐ ܕܒܘ ܚܝܪ ܬܪܘܒܠ ܕܘܟܬܐ ܟܢܫ ܣܢܝܩܐ ܘܩܫܐ ܠܐ ܬܝܒ ܚܝܪ ܕܐ ܟܠܘܬ، ܐܢܐ ܩܝܕܐ ܕܐ ܫܦܢܐ ܘܗܝ ܝܠܗ ܐܠܟܘ. ܗܘܠܐ ܗܢ ܐܠܟܘ، ܗܘܠܐ ܒܘ ܝܘܡܐ ܫܡܥܢܐ ܣܬܐ ܥܘܡܪ ܒܝܬܐ، ܡܝ ܚܣܢܐ ܥܢܝ ܕܝܕܐ. ܘܡܢܘ ܒܠܟܝ ܚܝܠܝ ܚܩ ܕܘ ܩܫܐ، ܒܣ ܐܘ ܩܫܐ ܡܢܘ ܠܓܡܘ ܕܟܠܘܬ، ܥܝܒܘ ܠܐ ܡܠܝ ܓܕ ܟܠܐ ܥܠܗ، ܕܝ ܗܘܠܐ ܟܡܚܝ ܒܫܘܛܐ ܡܠܘ ܚܝܠܘ. ܬܘܕܝ ܐܠܗ ܥܘܡܪ ܒܝܬܐ ܘܚܬܝ ܠܒܘܠܝ. ܦܪܓܘܢܐ ܡܝܩܪܐ ܟܝܬܘ ܒܫܘܪܐ ܘܢܐ ܢܩܕ ܚܡܢܝ ܢܐ ܟܘܡܢ ܕܥܝܬܘܬܢܝ ܓܡܝ ܣܘܡܝ ܡܝ ܕܟܘ ܚܘܙܢܐ ܒܕܟܘܬܐ ܠܬܡܐ ܕܠܐ ܟܘܡܢ ܦܥܝ ܥܡ ܚܒܘܠ ܙܘܕ ܡܘ ܡܠܝ ܘܡܠܘܟ. ܒܣ ܐܝܢܐ ܩܕ ܚܟܘ ܚܘܙܐ، ܟܝܬܘ ܥܝܬܘܬܘ ܣܬܐ ܓܡܥܬ ܒܘ ܫܟܠܢܘ، ܠܐ ܦܡܘܬ ܠܝ ܦܘܕܘ، ܠܐ ܟܘܡܢܘ ܒܗܘܢܐ، ܐܝܢܐ ܩܕ ܠܐ ܟܘܡܝ ܣܡܝ ܕܠܝ ܥܠܝܡܘܬܘ، ܠܝ ܡܕܪܫܬܘ، ܠܝ ܝܘܠܦܢܘ، ܐܝܢܐ ܩܕ ܚܘܙܝܢܐ ܐܘܣܟܢ ܒܝܠ ܦܪܨܪ ܡܝ ܡܕܪܫܬܘ، ܐܝ ܬܝܠܝ ܠܐ ܛܘܝܘ ܩܪܫ. ܟܠܗ ܒܛܠܬܘ. ܗܪ ܟܐ ܚܘܙܝܢܐ ܒܥܝܬܘ ܕܐܗܠܢ، ܚܕ ܡܕܟܪܐ ܒܘ ܫܘܛܘ ܠܟܫܘܝܢܐ، ܡܝ ܚܣܢܐ ܒܨܠܘܬܐ ܕܒܒܝ ܒܫܘܪܐ ܙܝܬܐ ܬܠܬ ܟܘܪ̈ܐ ܐܥܡܠ ܐܝ ܒܕܡܢ ܚܘ ܡܩܡ ܬܢܚܘܐ ܒܥܝܬܬܐ، ܐܝܢܐ ܩܕ ܡܨܠܝܘܐ ܬܡܡ ܩܪܘܐ، ܡܪܝܐ ܘܚܠܘ ܟܘܒܥܢ ܒܛܠ، ܐܝܢܐ ܩܕ ܚܟܘ ܟܘܪ ܙܠܟ ܒܥܕ ܡܬ ܟܡܐ ܟܠܢܝ ܐܕܢܝ ܦܝܡܬ ܚܐ ܚܝܪܝ ܚܡܟ ܕܘܡܪ ܟܘܪܚܡܝ. ܘܚܘܙܝܘܐ ܥܠܝܡܘܬܘ ܒܥܝܬܬܐ. ܟܘ ܚܘܙܝܢܐ ܗܪܟܐ ܒܫܘܪܐ ܥܝܬܘ ܕܟܝܬܘ ܪܘܚܘ ܐܝܒܐ. ܥܝܬܘ ܕܝ ܥܠܝܡܘܬܘ ܕܬܪܟܬܐ ܡܕܐ ܕܝܠܘܢܘܝܐ ܥܝܬܘܬܢܝ ܥܡ ܚܒܘܠ ܢܘܩܘܨܐ ܦܝܫܝ ܒܝܢܘ ܥܡܝܕܢ. ܐܝܢܐ ܩܕ ܟܘ ܚܘܙܝܢܐ ܒܟܠ ܕܘܟܬܐ ܕܟܘܣܝ ܡܕܐ ܟܠܐ ܐܝܘܬܘ ܣܬܐ ܒܪܐ ܕܝܕܐ، ܟܠܐ ܐܘ ܚܘܕܪܘ ܒܪܐ ܕܝܕܐ، ܟܠܐ ܥܠܝܡܘܬܘ. ܝܥܢܝ ܗܪܟܐ ܥܝܬܘ ܕܐܗܠܢ، ܟܘ ܡܨܪܘ ܐܝܘܡ ܬܘܝ ܥܝܬܘ ܒܚܡܐ ܕܘ ܡܕܢܘ ܥܡ ܚܒܘܠ ܓܠܒܐ ܢܩܨ ܒܝܢܘ ܥܡܝܕܢ ܘܡܘܚܐ ܣܬܐ، ܘܗܢܘ ܦܬܝܚܘ ܟܝܒܝ ܕܘܡܢܐ ܕܚܝܪܘܬܘ ܒܥܝܬܘܬܝܕܢ ܕܐܠܡܢܝܐ، ܦܬܚܘ ܥܝܢܝܟܘ ܚܘܪܘ ܐܝ ܥܝܬܘ ܕܟܝܬܘ ܗܫܐ ܘܚܐ ܨܦܝܬܘ، ܐܝܘܡܬܘ، ܐܝ ܥܝܬܘ، ܐܘ ܚܘܕܪܝܕܐ ܣܘܪܝܝܘܬܐ ܕܟܘܢܛܪܘܠܐ، ܟܘ ܚܘܙܘܬܘ ܡܠܝ ܡܠܘܟ ܠܐ ܬܘ ܟܬܫܘ ܫܘܛܐ ܓܠܒܐ. ܘܗܢܘ ܦܬܝܚܘ ܚܐ ܟܝܒܐ ܕܘܡܢܐ ܕܘܟܬܐ ܕܥܒܪ ܐܘ ܙܝܙܘܢܘ، ܐܘ ܒܠܒܘܠܐ ܕܢ ܫܡܘܢܐ ܘܡܠܝ ܡܠܘܟ ܒܝܢܘ ܥܡܐ ܟܘ ܚܘܙܘܬܘ ܡܕܐ ܠܐ ܟܘ ܩܘܕܪܝ ܣܝܡܝ. ܘܗܬܐ ܐܗܠܢ، ܡܪܝ ܓܝܘܪܓܝܣ ܟܬܠܐ ܐܝ ܕܝܠܘܝܬܬܐ ܡܕܐ ܚܩܕܢ ܟܘ ܡܦܨܚܐ. ܘܕܬܪܝ ܟܘ ܚܘܙܝܢܐ ܗܪܟܐ ܐܘ ܟܘܗܢܘ ܒܫܘܪܐ ܒܝܢܘ ܥܡܝܕܢ، ܢܩܘܬ ܙܘܕܐ ܟܘܒܝܢܐ ܢܝܩܘܪܐ ܠܐ ܟܘܗܢܐ ܒܣ ܢܩܘܬ ܚܝܠܢ ܘܒܨܪܬܐ، ܐܘ ܟܘܗܢܘ ܬܘܝܡ ܣܘܝܘ ܫܪܝܪܘ ܡܥܕܠܝ ܥܝܬܝܘ ܒܥܘܡܪܘ. ܘܕܘ ܓܠܒܐ ܢܘܫܟ ܕܡܝ ܥܡܝܕܢ ܡܝ ܫܦܝܘܬܘ ܕܠܒܐ ܟܘ ܡܥܘܢ ܠܘ ܦܐܫ ܥܡܘ ܫܦܝܐ، ܘܥܡܘ ܟܘ ܚܘܙܐ، ܟܘ ܚܘܙܝܢܐ ܗܪܟܐ ܒܐܗܠܢ ܟܝܬܘ ܥܝܬܘܬܘ ܐܕܝܘܡܐ ܟܝܒܢ ܣܘܗܕܐ ܢܒܐ 20 30 ܫܢܢ̈ܐ ܟܝܒܢ ܚܘܙܝܢܐ ܥܝܬܘܬܐ ܒܘ ܙܒܢܐ ܕܫܘܓܠܝܘܐ ܛܒܩ ܘܠܥܝܘܐ. ܘܟܘ ܚܘܙܝܢܐ ܐܕܝܘܡܐ ܠܡܕܪܓ ܘܡܛܢ. ܘܗܪܟܐ ܒܐܗܠܢ ܟܘ ܚܘܙܝܢܐ، ܠܟܒܥܢܘ ܒܫܘܪܐ ܡܘܨܦܢܘ، ܒܣ ܠܘ ܓܘܪܢ ܕܘܢܘ ܕܫܡܥܢܘ ܕܟܘܕܢܐ ܐܕܝܘܡܐ ܒܘܢܐ ܟܘ ܫܘܓܠ ܒܝ ܦܝܪܡܐ ܠܐ ܓܢ ܕܠܘܝܐ ܛܥܢܘ ܠܝ ܥܝܬܬܐ. ܘܗܢܘ ܡܕܐ ܓܠܒܐ ܪܒܘܝܘ ܘܟܘܗܢܘ ܐܝܢܐ ܩܕ ܬܘܝܐ ܣܪܛܘ ܫܦܝܪܬܘ ܒܝ ܩܡܝܬܘ ܡܩܒܠ ܕܘ ܥܡܘ. ܡܠܟ ܣܪܛܘ ܫܦܝܪܬܘ ܠܘ ܡܚܘܐ ܪܘܚܐ ܪܚܘܡܘ ܕܙܘܙ̈ܐ ܘܕܘ ܟܠܐ، ܐܠܘ ܢܝܫܝܕܐ ܕܥܘܡܪ ܥܝܬܘܝܘ ܘܗܢܘ ܟܘ ܚܘܙܘܬܐ ܠܗ، ܗܢܘ ܟܘ ܡܬܝܩܢܘ ܟܘ ܚܘܙܘܬܐ ܡܕܘܢܢܝ، ܡܘܚܐ ܣܬܐ ܟܘ ܪܚܡܘܬܘ ܡܥܘܢܘܬܘ ܘܚܐ ܟܘ ܪܘܚܡ ܕܡܥܘܢ، ܝܥܢܝ ܚܐ ܦܬܝܚܘ ܕܘܡܪ، ܐܝܢܐ ܩܕ ܚܘܙܝܢܐ ܢܘܫܐ ܫܪܝܪܐ ܝܢܐ، ܘܡܝ ܠܒܝ ܟܘ ܫܘܓܠܝ ܘܟܘ ܪܚܡܝ، ܟܘ ܡܦܨܚܢܘ ܣܬܐ ܕܘܒܝܢ. ܐܝܢܐ ܩܕ ܚܘܙܝܢܐ ܒܕܟܘܬܐ ܠܘ ܟܘ ܡܠܟ ܕܘܡܢܘ ܡܩܝܟ ܕܘܒܝܢ ܘܠܡܢ. ܠܐ ܬܝܘܚܐ ܒܝܠܗ، ܡܘܫܟܠܢܘ، ܟܘ ܡܬܝܩܢܘ ܓܡܥܬܐ ܟܒܚܘ ܡܥܘܢܘܬܘ، ܟܒܚܘ ܗܘܠܟܘ ܬܘܟܠܘܢܘ ܒܫܚܨܬ ܟܬܢܐ ܬܡܘ، ܘܟܠܢ ܣܒܪܘ ܕܥܘܡܪ ܗܪܟܐ ܣܢܬܪܘ ܢܘܩܨܬܘ ܠܘ ܥܡܘ ܣܘܪܝܝܘ، ܠܘ ܟܘܡܢܘ ܠܝ ܥܝܬܘ ܒܠܚܘܕܐ، ܠܘ ܥܡܘ ܣܘܪܝܝܘ ܪܡܚ ܠܚܘܙܝܢܐ، ܐܗܐ ܫܘܫܛܐ، ܐܗܐ ܚܦܝܛܘܬܐ ܬܘܝܐ ܒܥܕܬܬ̈ܐ، ܐܗܐ ܝܘܠܦܐ، ܐܗܐ ܡܠܦܘܢܐ، ܡܢ ܕܒܥܝܢܐ، ܝܥܢܝ، ܦܠܘܚܐ ܕܘ ܥܡܢ ܐܢ ܐܘܦܩ ܡܝ ܥܕܬܬ̈ܐ ܡܘ ܒܢܝܢܢܐ ܡܘ ܦܨܘܚܝܢܐ ܠܗ، ܘܟܠ ܚܕ ܡܢ ܚܕ ܝܘܡܐ ܡܚܛܠܗ ܠܗ ܟܝܦܘ ܟܐ ܒܪܡܚ ܒܫܘܒܗܪܘ ܕܐܡܪ ܐܝ ܐܘܢܣ ܫܘܪܝܟܘ ܘܝܢܘ. ܘܬܪܥܐ ܕܝ ܡܥܕܪܘܢܝܬܘ ܦܬܝܚܘ ܝܠܗ ܠܟ ܡܨܚܪ، ܓܘ ܙܒܢܘܕܘܬܐ ܟܦܟܘ ܕܐܝܡ ܕܘܒܘܬܘ، ܟܝܬܘ ܓܘ ܟܘܪܟܝ ܒܥܝܕܘܬܐ، ܟܕ ܡܘܠܝܫܒܬܘܕܘܬܐ ܣܝܕܢ ܦܪܙܘܝܢܟܠ ܒܡܪ ܐܘܓܝܢ، ܓܕܘܬܘܢ ܬܡܐ ܓܘ ܡܩܪܒܐ ܐܒܘܢܐ ܒܘ ܝܘܡܐ ܕܘ ܥܐܕܘ. ܟܠ ܝܘܡܐ ܠܩܘܕ ܦܪܨܐ ܘܟܐ ܒܘ ܥܐܕܘ ܣܝ ܕܘܒܘܬܘ ܚܝܪܬܟܘ. ܘܒܬ ܟܘܬܚ ܐܚܪܢܐ ܣܝܫ ܟܘܪܟܝ ܘܚܕ ܠܘ ܩܕܪ ܣܝ ܟܘܡܢܘ ܟܘܕܚ ܠܬܝܘ ܩܛܪܘ، ܟܘܕܚ ܠܢܘܫܗ، ܟܘܕܚ ܠܘ ܩܘܢܛܘ ܟܐ ܒܐ ܡܥܘܢ. ܘܡܥܘܢܝܢܐ ܚܕܘܕܐ ܟܘܡܢܘ ܒܚܪܝܬܘ ܠܟܠܢ ܦܝܕܝܘ، ܘܟܘ ܚܘܙܝܢܐ ܒܝܘܡܐ ܗܘܟܐ ܣܬܐ، ولو دولة ܠܬܠܢ، ܐܝ ܕܪܒܐ ܟܐ ܒܢ ܡܛܝܢܐ ܠܚܕܘܕܐ. ܡܝ ܦܘܪܬܘܓܠ، ܡܝ ܣܘܝܣܪܐ، ܡܝ ܐܘܣܬܪܝܐ، ܡܝܟܘ، ܡܝ ܟܠ ܕܘܟܬܐ ܒܬܠܦܘܢܐ ܡܛܝܢܐ، ܬܘܝܢܐ ܛܒܐ ܟܐ ܒܢ ܓܠܒ ܡܝ ܕܘܢܐ ܣܝܡܝܢܐ. ܒܘ ܫܟܠܢܐ ܦܝܫܝܢܐ ܒܚܘܒܬܐ، ܘܛܠܒܝܢܐ ܢܟܘܟܐ ܕܠܘ ܚܘܙܢܐ ܚܕܘܕܐ ܣܝ ܥܐܕܘ ܒܪܝܟܘܬܐ ܥܠ ܟܠܟܘ، ܐܝܫܬܘ ܚܕܬܘܬܝܘ ܒܪܝܟܬܘ، ܘܫܝܢܘ ܘܫܠܘܡܘ، ܘܒܚܪܝܬܘ ܣܝܠܢ ܕܟܘܪܚ ܡܝ ܐܪܓܢܬܝܢ، ܘܐܪܓܢܬܝܢܐ ܕܝܡܐ ܬܘܢ ܡܕܝ ܩܘܦܐ ܕܒܪܝܬܘ ܠܢܟ ܣܝ ܗܘܝܐ ܒܪܝܟܬܘ، ܦܘܫܘ ܒܫܠܡܐ.